ܐܓܐ ܡܝܫܐ ܒܦܝܢܟܣܟܐ ܒ2019، ܒ8 ܘ9 ܒܝܪܚܐ ܕ6 ܓܘ ܕܣܢܘ. ܚܓܘ ܪܒܐ ܘܟܬܘܒܝ ܝܘܡܐ ܕܚܘܫܒܐ ܒܘ ܨܠܘ ܡܫܬܘܒܐ. ܥܡ ܙܡܘܪ̈ܝܘܢ، ܡܬܝ ܐܝܣܚܩ، ܐܒܪܗܝܡ ܨܠܝܒܐ، ܕܟܦܘܪܣ ܐܘ ܕܒܩܝܕܐ ܐܘ ܚܬܐ. ܐܡܘܪܘܝ ܕܘ ܦܘܬܒܘܠ ܟܡܫܪܢ ܝܘܡܐ ܕܫܒܬܐ ܣܦܪܝܬܐ ܒܝ ܫܥܬܐ ܕ10. ܒܬܪ ܡܐܡܘܪܘܝ ܕܝܘܡܐ ܕܫܒܬܐ، ܟܩܘܠܝܢܐ ܠܦܠܘܚ̈ܐ ܕܢ ܡܫܬܥܝܘܢ̈ܐ، ܡܫܦܥܝܢܐ ܪܡܫܐ ܒܣܝܡܐ ܒܝ Players Night. ܐܡܘܪܘܝ ܕܘ ܦܘܬܒܘܠ ܟܡܕܘܡܝ ܝܘܡܐ ܕܚܘܫܒܐ ܒܝ ܫܥܬܐ ܕ11. ܡܢ ܕܩܘܡܪ ܐܡܘܪܘܝ، ܬܘܟܘ ܚܙܝ. ܐܓܐ ܡܝܫܐ ܒܦܝܢܟܣܟܐ ܒ2019، ܒ8 ܘ9 ܒܝܪܚܐ ܕ6 ܓܘ ܕܣܢܘ. ܬܘܢܟܘ ܫܘܘܠܐ، ܡܘܕܘ ܐܣܘܪܐ ܥܡܝܢܐ. ܒܟܠ ܦܨܝܚܘܬܐ ܟܡܢܘ ܐܠܟܘ ܝܐ ܚܙܘܝ ܪܚܝܡܐ، ܐܝܟܐ ܕܟܕܗܬܘ، ܒܒܪܝܬܐ ܟܘܠܗ، ܝܐ ܬܝܒܐ ܒܒܘܬܬܟܘ، ܝܐ ܬܝܒܐ ܟܩܘܡܦܪܘܣ ܚܙܘܬܟܘ، ܦܪܓܘܢܐ ܥܠܝܢܐ، ܘܠܐ ܐܘܪܚܐ، ܠܢ ضيف̈ܐ ܕܟܬܢܐ ܥܡܝܢܐ ܒܘ ܣܬܘܕܝܘ، ܗܪܟܐ ܒܓܘ ܕܣܠܘ ܟܡܢܘ ܪܡܫܐ ܒܪܝܟܐ ܒܫܝܢܐ ܒܫܠܘܡܐ، ܠܬܚܪܙܬܐ ܚܕܬܐ ܓܘܢܐ ܕܐܘܡܬܐ ܒܘܦܪܘܣ ܚܙܘܬܟܘ ܕܣܘܪܝܝܐ ܙܬ. ܐܘܢܐ ܠܐ ܟܡܬܝܩܢܘ، ܟܝܬܘ ܐܫܡܘ ܚܪܝܢܘ ܚܕܝܕܐ، ܟܬܝܘ ܡܨܪܘ ܒܘ ܡܘܙܝܟ ܕܣܘܪܝܝܐ. ܐܘܢܐ ܠܐ ܟܡܬܝܩܢܘ، ܟܝܬܘ ܐܫܡܘ ܚܪܝܢܘ ܚܕܝܕܐ، ܟܬܝܘ ܡܨܪܘ ܒܘ ܣܝܘܡܐ ܕܟܣܝܬܬ ܘܕCDs ܒܘ ܠܫܢܐ ܣܘܪܝܝܐ. ܐܘܢܐ ܠܐ ܟܡܬܝܩܢܘ، ܟܝܬܘ ܐܫܡܘ ܚܪܝܢܘ ܚܕܝܕܐ، ܟܬܝܘ ܡܨܪܘ ܒܘ ܙܡܘܪܐ ܕܚܓܐ ܘܕܡܫܬܘܬ̈ܐ ܕܣܘܪܝܝܐ. ܘܠܐ ܟܡܬܝܩܢܘ ܣܬܐ، ܕܟܝܬܘ ܐܫܡܘ ܚܪܝܢܘ ܚܕܝܕܐ، ܕܗܘܝ ܛܦܣܘ ܠܙܡܘܪ̈ܐ ܕܣܘܪܝܝܐ ܕܘ ܙܒܢܢܐ، ܘܕܗܝܐ ܫܚܠܦܠܗ ܐܝ ܚܩܠܐ ܕܙܡܘܪܝܕܢ، ܐܝ ܚܩܠܐ ܕܚܓܝܕܢ، ܐܝ ܚܩܠܐ ܕܡܫܬܘܬ̈ܐ ܕܣܘܪܝܝܐ. ܗܬܘ ܟܕ ܦܪܓܘܢܐ ܒܡܩܐ ܛܒܐ ܕܟܘܕܥܝܬܘܠܗ. ܘܐܗܐ ܪܘܚܡܐ ܘܐܗܐ ܚܒܝܒܝܕܐ ܒܡܩܐ ܛܒܐ ܕܟܘܕܥܝܠܗ، ܗܝܐ ܐܕܝܘܡ ܐܬܪܘ ܡܚܟܝܠܢ، ܡܐܝܟܘܝܐ ܐܬܘܝܐ، ܠܐܝܟܘ ܐܙܝܠܗ، ܩܝܘ ܐܙܝܠܗ ܘܗܫ ܠܐܝܟܘܝܐ ܐܙܘܠܐ. ܬܪܘ ܗܝܐ ܡܚܟܐ ܐܝ ܕܪܒܐ ܘܐܘ ܐܫܡܝܕܐ، ܗܘܝ ܡܪܩܐ ܒܝܢ ܕܣܘܪܝܝܐ، ܗܘܝ ܟܕ ܟܡܝܢܐ ܒܘ ܐܠܡܢܝܐ ܠܓܢܕܐ، ܒܝ ܚܩܠܐ ܕܘ ܡܘܙܝܟ ܣܘܪܝܝܐ، ܒܘ ܣܝܘܡܐ ܕܟܣܝܬܬ، ܒܘ ܣܝܘܡܐ ܕCDs، ܗܢܝ ܚܕܘܪ 40 ܐܫܢ̈ܐ، ܟܕ ܙܡܪܐ ܘܟܕ ܐܡܘܪܐ ܒܝܢ ܕܐܣܪܝܘ̈ܐ. ܒܟܠ ܦܨܝܚܘܬܐ ܟܩܪܢܐ ܐܠܗ ܐܘܥܕܐ ܕܟܬܝܘ ܥܡܝܢܐ ܘܕܟܬܝܘ ܥܡܝܟܘ ܒܢ ܩܘܫܟܦ̈ܐ ܕܐܘܪܚܐ ܕܟܬܢܐ ܥܡܝܢܐ ܒܘ ܣܬܘܕܝܘ، ܩܘܫܟܦ̈ܐ ܒܩܘܠܐ ܥܠܝܐ، ܒܫܝܢܐ ܒܫܠܡܐ، ܙܡܪܐ ܐܡܘܪܐ ܐܝܣܚܩ ܝܥܩܘܒ. ܐܝܣܚܩ ܝܥܩܘܒ. ܡܝܩܪܐ ܐܝܣܚܩ ܝܥܩܘܒ، ܡܩܡ ܟܠ ܡܕܐ ܡܘܕܥܢܘܬܐ ܟܪܝܬܐ ܐܘ ܪܚܝܕܢ ܟܬܢܐ ܗܪ ܓܒ ܐܣܬܘܕܝܘ، ܟܠܫ ܒܘܢ ܐܠܘܟ ܐܬܢ ܘܐܦܪܓܢܝܕܢ ܦܪܩܐ ܐܕܝܘܡ ܡܝ ܬܚܪܣܬܘ ܠܐ ܚܝܦܐ ܒܕܝܠܐ. ܟܬܘܐ ܩܛܪ ܕܘ ܬܟܢܝܟ ܠܐ ܓܒܝܢܐ، ܓܠܘܙܢ ܕܘܕܥܝ ܡܝܕܢܘ ܐܠܘ ܠܪܘܠ ܡܐ ܐܠܡܢܝܐ ܘܬܟܢܝܟ ܥܘܕܘ ܩܕܪܝ ܡܥܝܪܝܠܗ. ܒܟܠ ܦܨܝܚܘܬܐ ܟܐܡܢܘ ܐܠܘܟ ܡܝܩܪܐ ܐܝܣܚܩ ܝܥܩܘܒ ܫܝܢܐ ܒܫܠܡܐ ܢܩ ܚܪܬܐ ܠܗܪ ܟܠ ܓܘܬܣܠܘ ܠܘ ܐܣܬܘܕܝܘ ܕܣܘܪܝܝܐ ܙܐܕ. ܫܝܢܐ، ܦܩܘܕ. ܡܩܡ ܟܠ ܡܕܐ ܟܐܡܢܘ ܒܪܝܟ ܪܡܫܘ ܥܠ ܟܠܝܟܘܢ، ܥܠ ܫܡܘܥ̈ܐ، ܕܟܢܐ ܒܒܘܬܐ ܘܕܟܢܐ ܚܐܨܪ̈ܪܟܐ ܒܘ ܐܣܬܘܕܝܘ ܕܣܘܪܝܝܐ ܙܐܕ، ܘܟܛܠܒܢܘ ܐܘܢܣܬܐ ܫܒܩܘܢܘ ܡܐ ܚܐܨܪ̈ܐ ܘܡܐ ܣܘܪܝܝܐ ܕܒܪܝܬܐ ܟܠܗ ܕܒܕܝܠܗ ܬܚܪܣܬܘ ܐܫܡܘ ܡܐܚܪܬܐ. ܒܬܪ ܡܐ 13 ܐܫܢ̈ܐ، ܟܡܚܘܐ ܐܕܝܘܡ ܡܫܪܐ ܠܢ ܚܬܐ. ܦܨܝܚܘܝܐ ܝܢܐ ܓܠܒܐ ܕܟܬܢܘ ܗܪܟܐ ܥܡܝܟܘܢ ܒܘ ܐܣܬܘܕܝܘ ܕܣܘܪܝܝܐ ܙܐܕ ܕܓܘܬܪܣܠܘ، ܓܠܒܐ ܬܥܘܒܘܢܘ، ܠܐ ܒܥܘܝܢܐ ܬܚܪܣܬܬܐ ܕܣܝܡܝܢܐ ܠܗ، ܐܠܐ ܒܣ ܐܡܐ ܬܝܘܬ ܓܠܒܐ ܠܝ. ܘܠܝ ܚܘܒܬܟܘ ܐܬܝܢܘ. ܬܘܕܝ ܐܠܘܟ. ܐܢܝ ܟܡܐ ܝܘܡܐ ܕܟܡܓ̰ܓܠܝܢܐ ܥܡ ܚܕܘܕܐ، ܩܘܠܘܟ ܠܟܘ ܣܝܡ ܚܬܬ ܟܒܥܬ. ܡܬܝܩܢܘ ܐܝ ܬܚܪܣܬܐ ܕܐܕܝܘܡ ܒܣܝܕܐ ܠܘ ܩܘܕܪܝܢܐ ܡܕܒܪܝܢܐ ܠܗ ܥܡ ܚܕܘܕܐ ܘܩܘܠܝܕܘܟ ܕܠܙܐ ܠܗ ܗܩܐ ܓܠܒܐ. ܚܘܙܝܢܐ ܐܝ ܬܚܪܣܬܐ ܠܝܟܘ ܟܡܘܒܠܘܠܢ. ܒܘ ܫܘܪܘܝܐ ܡܚܟܐ ܠܝ ܠܦܪܓܢܝܕܢ ܒܘ ܬܠܒܙܝܘܢ، ܒܘ ܦܪܣܙܘ ܡܪܘܐ ܠܝ ܐܕܝܘܡ ܟܕܘܕܥܝܬܘ ܡܝܕܘܢ̈ܐ، ܐܫ ܕܠܘܕܥܝܬܘ ܝܢܐ ܓܠܒܐ. ܒܘ ܫܘܪܘܝܐ ܟܐܡܢܘ ܕܡܚܟܬ ܠܦܪܓܢܝܕܢ ܡܩܡ ܟܠ ܡܕܐ ܐܘ ܦܪܨܘܦܐ ܕܐܕܝܘܡ ܕܟܕܥܝܢܐ ܠܟ ܕܐܝܣܚܩ ܝܥܩܘܒ. ܡܝܟܘ ܟܘܬܐ، ܡܝܟܘ ܝܘ ܐܬܘܝܘ. ܟܕܥܝܢܐ ܡܘܬܪܐ ܕܐܢܐ ܒܘܬܘܝܘ، ܟܕܥܝܢܐ ܡܢ ܐܪܒܘܝܘ. ܗܕܟ ܒܡܐ ܠܝܕܘܟ ܡܚܟܝ، ܡܢ ܓܠܘܙܡ ܚܕ ܕܘܕܥ ܐܘܟܐ ܥܠ ܐܘ ܦܪܨܘܦܐ ܕܐܝܣܚܩ ܝܥܩܘܒ ܡܘ ܫܘܪܘܝܐ ܕܗ، ܕܐܚܐ ܕܗ. ܐܝܣܚܩ ܝܥܩܘܒ ܗܘܐ ܒܪܘ ܕܛܘܪ ܥܒܕܝܢܝܘ، ܡܘܠܕ ܒܩܪܝܬܐ ܐܫܡܗ ܐܪܒܘ. ܘܐܝܒܐ ܟܝ ܒܝܕܘ ܡܢܘ ܡܫܠܡܢܐ ܠܬܘܐ، ܨܦܝܬܐ ܗܘܐ. ܐܝܢܐ ܩܕ ܡܘܠܕܢܘ ܝܘܡܐ ܕܫܒܬܐ ܗܘܐ. ܗܫ ܟܘܕܥܬ. ܡܪܐ ܠܝ، ܫܐ ܠܝ. ܟܬܘܐ ܠܢ ܒܝܬܘ، ܟܬܘܐ ܠܢ ܩܕܝܫܘ ܐܫܡܗ ܡܪ ܓܝܘܪܓܝܣ. ܐܝ ܡܚܣܝܬܘ ܕܝܗ ܡܘܕ ܒܒܝ ܡܐ ܡܕܝܕ ܗܘܐ. ܡܪܠܗ ܝܐ ܟܕܘܐ ܐܫܡܗ ܐܝܣܚܩ، ܝܐ ܟܕܘܐ ܐܫܡܗ ܓܝܘܪܓܝܣ. ܘܒܝܬܘ ܩܪܝܘ ܗܘܐ ܠܒܘܬܗ ܘܡܚܬܗ ܐܫܡܝ ܐܝܣܚܩ، ܐܝܣܚܩ ܘܦܘܫܘܩܝܕܗ ܡܠܝܘ ܦܨܝܚܘܬܘܝܘ. ܘܒܝܘܡܐ ܕܫܒܬܐ ܣܬܐ ܡܘܠܕܢܘ، ܘܪܚܬܝܕܝ ܟܠܗ ܝܘܡܐ ܕܫܒܬܐ ܟܘܝܐ ܥܡ ܥܡܐ ܣܘܪܝܝܘ. ܦܨܝܚܘܝܐ ܝܢܘ ܓܠܒܐ ܕܡܪܝܘ ܕܗܘܠܐ ܠܝ ܕܟܢܘ ܗܘܐ ܒܪܘ ܕܝ ܩܪܝܬܘ، ܘܕܐܕܝܘܡ ܕܟܬܢܘ ܗܪܟܐ ܬܚܬ ܕܘܟܬܘܪ ܕܣܘܪܝܝܐ ܙܐܕ ܥܡܝܟܘܢ. ܘܐܝܣܚܩ ܗܘܠ ܥܘܡܪܗ 7 ܐܫܢ̈ܐ ܦܐܫ ܒܝ ܩܪܝܬܘ، ܘܒܬܪ ܩܝܣܘ ܢܥܝܡܘ ܢܦܢܘ ܡܥ ܠܘ ܓܘܪܘ ܐܬܝܢܘ ܠܐܣܛܢܒܘܠ. ܛܠܐ ܠܝ ܓܒ ܐܘܣܝܘ، ܘܡܐ ܐܣܛܢܒܘܠ ܦܐܫܢܘ ܒܬܪܠܒܫܝ ܟܬܘܐ ܨܠܘܬܐ ܥܡܢ ܚܘܪܝ ܣܡܘܐܝܠ ܘܩܫܘ ܣܡܘܐܝܠ. ܐܝܢܐ ܩܠܝܘ، ܒܬܪ ܡܕ ܦܐܫܢܘ ܓܒ ܐܘ ܚܟܝܡܘ، 6 ܝܪ̈ܚܐ ܡܕܐ ܕܥܪܢܘ ܕܝܣܐ ܠܛܘܪ ܥܒܕܝܢ ܠܝ ܩܪܝܬܘ، ܘܐܚܝܐ ܒܬܪ ܡܠܟܐ ܒܝ ܩܪܝܬܘ. ܐܝܢܐ ܟܬܘܐ ܒܐܣܛܢܒܘܠ ܒܝ ܨܒܘܬܘ ܟܬܘܐ ܕܟܝܘ ܡܘܒܠܐ ܠܘܟ. نعم. ܐܝܘܐ، ܘܒܬܪ ܕܥܪܬ ܠܘ ܐܬܪܘ. نعم. ܐܕܝܘܡ ܟܡܓ̰ܓܠܝܢܐ ܥܠ ܐܘ ܦܪܨܘܦܐ، ܥܠ ܐܘ ܙܡܪܐ، ܥܠ ܐܘ ܐܘܡܪܐ، ܥܠ ܐܝ ܡܪܩܐ ܕܟܬܝܘ ܐܕܝܘܡ ܕܟܕܥܝܢܐ ܠܗ ܐܝܣܚܩ ܝܥܩܘܒ. ܗܠܒܬ ܟܘܬܐ ܝܘܡܐ ܐܘ ܦܪܨܘܦܐ ܕܟܒܘܕܐ، ܕܟܘܝܠܗ ܢܣܝܘܢܐ، ܟܘܝܠܗ ܡܗܘܫ ܩܘܠܘ ܚܕ ܙܡܪܐ ܒܝ ܚܩܠܐ ܕܘ ܡܘܙܝܟ. ܗܕܟܐ ܛܠܝܘ ܐܝܡܐ ܒܕܠܗ ܐܝ ܣܘܪܝܕܘܟ ܘܚܘܒܝܕܘܟ ܠܘ ܡܘܙܝܟ؟ ܒܕܠܗ ܐܘܢܘ ܒܝ ܩܪܝܬܘ ܟܬܘܐ ܠܢ ܡܠܦܘܢܘ، ܐܠܗܐ ܡܚܣܐ ܠܗ، ܡܠܦܘܢܘ ܝܘܣܦ ܐܡܝ ܘܝܢܐ ܠܗ. ܗܝܡܠܝ ܐܠܗܐ ܡܚܣܐ ܠܗ، ܡܚܣܐ ܒܝܘܡܘܬܢܝ ܓܠܒܐ ܐܚܘܢܘܢ̈ܐ ܡܢ ܕܝܕܢ، ܚܬܘ ܕܘ ܡܘܚܬܪܝܕܢ ܟܘܒܥܢܘ ܡܩܕܡܢܘ ܠܗ، ܕܘܡܢܘ ܠܗ ܡܪܟܐ ܪܝܫܘ ܒܣܝܡܘ، ܘܕܝܘ ܩܝܕܝ ܐܝܡܘ ܡܚܣܝܘ ܒܠܝܫ ܢܒܗܬ، ܟܡܢܐ ܐܠܗܐ ܡܚܣܐ ܠܗ ܘܪܝܫܗ ܒܣܝܡܐ ܐܠܗ. ܡܫܪܐ ܠܗ ܐܝܕܪ ܒܘ ܥܡܝ ܠܝ ܚܘܒܐ ܒܝ ܡܕܪܫܬܐ. ܟܬܒܐ ܠܢ ܡܠܦܢܐ ܒܝ ܩܪܝܬܐ، ܟܕ ܐܡܪ ܠܝ ܐܫܡܗ ܝܘܣܦ، ܡܘܠܦܘܐ ܝܠܢ ܘܡܚܣܝܐ، ܘܐܝܢܐ ܩܠܝܐ ܟܕܥܬ ܠܬ ܗܘܐ ܝܘܠܘܦܐ ܓܠܒܐ، ܚܡܫܬܐ ܟܦܘܐ ܝܠܢ ܘܒܓܢܘܢܐ ܝܠܦܝ ܗܘܝܢܐ. ܒܘ ܩܕܝܫܐ ܕܡܪ ܕܝܡܬ، ܐܘ ܣܝܣܬܡ ܠܐ ܡܣܡܚ ܗܘܐ، ܝܥܢܝ ܠܬ ܗܘܐ ܚܕܕ ܝܘܡܐ ܕܡܝܢܐ ܚܐܪܘܬܐ ܕܘ ܠܫܢܐ، ܘܥܕܘ ܐܕܝܐ ܡܗܘܐ ܠܢ ܕܡܝܢܐ ܙܕܩܐ، ܕܩܘܕܪܝܢܐ ܡܠܦܝܢܐ ܦܐܫ ܒܡܕܪܫܝܬܐ ܪܣܡܝ، ܪܫܡܐܝܬ. ܐܝܢܐ ܩܠܝܐ ܠܬ ܗܘܐ، ܒܓܢܘܢܐ ܡܠܦܝ ܗܘܝܠܢ. ܝܥܢܝ ܗܬܘ ܥܫܝܬ ܗܘܐ ܐܘ ܡܝܕܢܐ؟ نعم، ܐܢܐ ܟܘܬܐ ܓܠܒܐ ܠܒܠܝ ܛܒܐ، ܐܝܢܐ ܩܠܝܐ ܡܩܪܐ ܗܘܝܠܢ، ܥܠ ܟܬܒܐ ܝܢܐ ܫܡܫܐ ܐܫܡܗ ܟܐ ܒܝ ܕܡܢܗ ܣܦܝܗܐ. ܪܘܚܡ ܗܘܝܠܝ ܓܠܒܐ، ܘܣܡ ܗܘܝܠܝ ܕܡܠܝ ܟܠ ܢܩܠܐ ܡܫܡܠܝܢܐ، ܘܡܪܐ ܩܘܠܘܟ ܣܬܐ ܒܣܝܡܐ ܝܘ، ܘܡܬܡܐ ܟܡܚܘܐ ܐܝ ܡܘܗܒܬܐ ܚܠܝܩܐ ܗܘܝܢܐ ܩܠܝܐ ܐܥܡܝ. ܙܡܪܐ ܝܢܐ ܙܡܝܪ̈ܬܐ ܒܠܫܢ̈ܐ ܢܘܟܪ̈ܝܐ. ܒܣ ܒܬܪ ܡܠܟ ܠܗ ܠܘܙܒܢܐ، ܥܘܡܪܝ 17 ܫܢ̈ܐ. ܓܘ ܕܦܗܡܢܗ ܛܒܐ، ܗܪܟܐ ܚܕ ܟܦܗܡ ܐܝ ܥܕܬܐ، ܘܐܘ ܝܠܦܢܐ ܕܐܝ ܥܕܬܐ، ܥܡ ܩܠܐ، ܥܡ ܒܘ ܙܡܪܐ، ܒܘ ܫܟܠܢܐ، ܟܡܫܬܥܐ ܕܘܪܐ، ܟܘܐ ܟܕܝ ܫܬܐܣܬܐ ܠܦܪܨܘܦܐ ܕܒܗܘܐ ܙܡܪܐ. ܟܦܪ ܬܡܐ ܒܝ ܡܘܗܒܬܐ ܕܣ ܟܡܚܘܐ. ܒܝܕܘܟܬܐ ܝܘ. ܐܢ ܩܕ ܟܘܐ ܕܫܡܫܐ، ܓܠܒܐ ܟܡܫܬܥܐ ܕܘܪܐ، ܝܥܢܝ ܟܐ ܒܘܟ ܣܠܩܐ ܕܪܓܐ ܓܠܒܐ خايف. ܡܘ ܣܒܒ ܕܟܬܢܐ ܐܢ ܢܚܠܐ ܟܐ ܒܝ ܕܡܢܗ ܟܠܗ ܡܝ ܥܕܬܐ ܣܘܪܝܝܬܐ. ܘܠܐ ܐܚܢܐ ܟܡܝܢܐ، ܐܡ ܡܠܦܢ̈ܐ ܟܡܝ ܐܝ ܢܘܛܐ ܕܘ ܡܘܙܝܟ ܡܝ ܐܠܦ ܒܝܬ ܓܢܝܘ. ܟܡܝ. ܘܡܘ ܒܡܘܝܘ. ܘܡܕܐ ܕܟܡܝ، ܡܘܩܐ ܣܬܐ ܐܚܢܐ ܟܒܥܝܢܐ ܢܦܩܝܢܐ ܡܪܐ، ܕܝܣܐ ܠܘ ܡܕܐ ܕܟܬܠܢ ܠܝ ܝܪܬܘܬܐ ܕܢܒܬܐ ܕܛܪܠܠܢ. ܒܘ ܐܬܪܐ ܠܬ ܗܘܐ ܡܘܙܝܟ ܣܘܪܝܐ ܝܕܝܥܐ ܝܘ. ܐܝܕܐ ܟܬ ܗܘܐ ܚܪܟܐ ܕܘ ܡܘܙܝܟ ܡܕܐ ܒܝ ܥܕܬܐ ܟܪܟ ܗܘܐ؟ ܝܥܢܝ ܡܘܙܝܟ ܕܥܡܐ ܐܚܪܢܐ ܒܘ ܙܒܢܐ ܟܕ ܡܛܪܒܝܐ ܡܝܕܢܐ ܠܐ ܡܫܬܥܐ ܠܗ ܕܘܪܐ. ܒܠܐ، ܘܬܢ ܗܘܐ ܒܘ ܫܟܠ ܕܐܚܢܐ ܡܓܠܘܐ ܠܢ، ܡܘ ܐܬܪܐ ܐܝܕܢ ܐܬܢܐ ܠܢ ܐܬܪ̈ܘܬܐ ܕܝ ܢܘܟܪܝܬܐ، ܟܬ ܗܘܐ ܡܝ ܗܘܝܢܐ ܐܩܪܟ. ܘܬܢ ܗܘܐ ܠܓܒܝܢܐ، ܘܟܠ ܢܩܠܐ ܡܚܬܝ ܗܘܐ ܐܟܘ ܢܬܐ ܒܬܪ ܕܝܐ ܕܪܝܕܢ. ܘܐܢܐ ܟܠ ܢܩܠܐ ܟܬܒܐ ܝܠܝ ܠܒܘ ܕܝܘܠܦܢܘ ܡܕܐ، ܘܒܥܘܝܢܐ ܙܝܢܘ ܓܘ ܢܘܢܐ ܟܡܟܬܐ. ܐܝܢܐ ܩܠܝܐ ܢܥܝܡܐ. ܝܥܢܝ ܪܚܡܬܐ ܘܩܘܠܝܕܐ. ܪܚܡܬܐ ܘܩܘܠܝܕܐ ܕܝܘܩܝܕܐ ܡܢ ܡܕܝܕܐ. ܚܕ ܝܘܡܐ ܒܒܝ ܬܦܘܪ ܠܗ ܠܝ، ܬܦܘܪ ܠܗ ܠܒܝ، ܡܛܝ ܠܚܣܘܝܐ، ܡܝܚܣܢܐ ܥܢܝܕܐ ܕܟܠܢ. ܐܙܝܢܘ ܠܓܒܝܐ ܬܚܬ ܕܝܟܘܢܐ، ܘܐܡܪ ܠܗ: ܒܒܝ ܟܘ ܩܘܪܐ ܠܟ ܚܕ ܠܝܠܐ ܠܓܒܝܢܐ. ܗܕܡ ܪܘܚܘܟ. ܐܢܐ ܡܚܡ ܪܘܚܝ. ܐܢܐ ܒܥܘܡܪܘ ܓܠܒܐ ܢܥܝܡܐ ܗܘܝܢܘ ܐܝܢܐ ܩܠܝܐ. ܘܗܢܝ ܟܘ ܩܝܡܝ ܟܘܬܢ 20 ܓܒܪ̈ܐ ܥܡ ܚܕܘܕܐ ܘܓܢܘܚܬܝ ܒܝ ܟܫܐ، ܘܒܒܝ ܦܬܚ ܠܗ ܐܘ ܬܪܥܐ ܟܚܘܝܪ ܟܐܡܪ: ܗܢܝ ܡܢܢܝ؟ ܥܫܪܬܘ ܟܡܠܬܘ، ܘܐܬܢ ܥܒܝܪܝ ܠܓܒܝܢܐ ܠܘ ܒܝܬܘ، ܘܐܝܢܐ ܩܕ ܓܡܥܒܪܝ، ܓܡܓܒܘܪܬ ܣܬܢܐ ܩܕ ܐܘ ܒܬܐ ܕܡܟܡܠܬ ܟܠ ܡܕܐ ܠܫܢܝܐ. ܐܝܕܐ ܬܬܢ ܝܘ ܓܠܘܙܡ ܐܘ ܒܬܐ، ܐܝܕܐ ܫܬܘܝܘ، ܐܝܕܐ ܡܘܟܠܘܝܘ. ܘܡܚܬܐ ܥܝܢܘ ܓܠܒܐ، ܐܝܡܝ ܟܬܒܐ ܝܠܗ ܡܪܫܐ، ܐܡܝ ܗܘܐ ܝܠܗ، ܣܝܡܝ ܗܘܐ ܝܠܗ ܒܝ ܬܒܢܐ. ܪܢܓܬ. ܗܢܐ ܡܘܢܐ ܕܘܬܪܐ ܡܚܘܐ. ܐܝ، ܡܚܬܐ ܥܝܢܘ ܐܥܠܐ، ܡܠܝܡܘ ܠܗ ܒܒܝ ܐܡܪ: ܗܝ ܣܬܐ ܡܘܕܘ ܝܠܗ. ܠܒܒܝ ܗܘܐ ܝܠܗ ܠܕܘܫܢܘ ܥܝܠܘ. ܐܢܐ ܩܐ ܐܡܪܗ ܟܛܘܪܝܢܐ ܐܫܡܘܟ ܕܢܘܦܩ ܒܒܪܝܬܐ ܟܠܗ. ܒܣ ܒܒܝ ܟܘ ܚܘܝܪܐ ܐܝܒܝ ܒܥܝܢܘ، ܝܥܢܝ ܟܘ ܐܡܪ ܟܘ ܕܥܢܐ ܝܠܘܟ ܡܡܛܠܘܟ، ܒܣ ܐܠܗ ܪܒܘ. ܐܝ. ܐܝܙܒܘܬܘ. ܠܐ ܩܚܝܪ ܓܠܒܐ ܡܝܪܘܟ. ܒܠܐ. ܒܠܐ ܒܒܝ ܐܝܢܐ ܩܠܝܘ ܐܫܡܘ عاجز، ܒܣ ܒܬܪ مقدمة ܐܡܪܗ ܟܡܫܡܥܝܢܐ ܩܘܠܘܟ ܠܒܪܝܬܐ ܟܠܗ، ܘحتى ܟܬܒܐ ܙܡܪܬܘ، ܐܝܢܐ ܩܠܝܘ ܣܝܡܘ ܗܘܐ ܠܗ، ܒܣ ܟܘܪܕܘܝܐ ܙܡܪܝ ܗܘܐ ܝܠܗ، ܐܘܢܐ ܣܡ ܠܝ ܐܘ عنتر ܐܥܠܐ. ܐܝ ܙܡܪܬܝܘ، ܥܠ ܕܒܒܝ ܗܘܐ ܝܠܗ ܠܥܝܠܘ ܕܘܫܢܘ ܡܫܡܥ ܗܘܐ ܠܗ ܩܘܠܐ ܠܓܠܒܐ ܕܘܟܘܬܘ. ܘܒܒܝ ܡܪܕ ܗܘܐ ܐܝ ܐܩܠܝܐ ܘܒܥܐ ܗܘܐ ܠܐ ܚܪܘ ܠܗ ܐܢܝ خدمات. ܘܒܬܪ ܩܝܡܝ ܐܙܢ ܐܠܘ ܗܘܐ ܥܡܝܗ، ܒܣ ܐܒܝܥܝ ܡܝܕܝ ܡܪܫܐ، ܐܡܝ ܡܠܐ ܠܘ، ܠܘ، ܗܝ ܠܘ ܡܝܕܝܬܘܢ. ܠܘ ܡܝܢܐ ܟܬܝܒܐ. ܐܝ. ܘܒܬܪ ܐܘ ܙܒܢܘ ܟܘܡܠܟ، ܟܕܡܠܝ ܐܘܢܘ ܒܥܘܡܪܘ ܢܥܝܡܘ، ܒܒܝ ܠܐ ܒܥ ܕܙܝܢܘ ܠܦܠܚܘܬܘ ܕܬܘܪܟܝܐ. ܥܘܕܝ ܟܡܐ ܟܐ ܗܘܝܘ ܡܪܩ ܥܠ ܠܒܝ. ܦܐܫ ܠܘܟ ܝܘ ܠܘ ܦܐܫ ܠܘܟ ܝܘ؟ ܠܘ، ܐܝܡܢ ܠܘ ܦܐܫܬܝ ܝܘ. ܠܘ ܩܕܢܘ، ܒܣ ܡܕܘܐ ܠܝ غير ܡܕܐ ܡܢܕܬ̈ܐ. ܟܬܒܠܗ ܬܠܦܟܘ ܡܢܝ ܕܦܬܚܝ ܗܘܐ ܐܘܟܐ ܦܠܬ. ܐܘܡܪܐ ܡܨܦܝ ܠܒܘܟ ܘܡܚܬܝ ܕܘ ܥܠ ܐܘ ܬܠܦܟܘ ܦܬܚܢܘ ܠܘܟ ܦܠ. ܐܢܐ ܩܐ ܚܕ ܝܘܡܐ ܐܘܢܘ ܐܙܝܢܘ ܥܘܡܪܘ ܢܥܝܡܘ ܘܡܕܠܝ، ܡܢ ܐܚܢܢ ܐܪܒܥܐ ܟܘܬ ܝܥܢܝ ܓܢܘ ܝܢܐ. ܓܢܘ ܝܢܐ. ܚܘܠܝܣܘ ܛܘܕ ܗܕܟ ܟܡܬ. ܐܝ. ܠܟ ܡܚܠܨ ܡܕܐ ܡܝܕܝܢܐ. ܛܘܕ ܗܕܟ ܟܡܬ. حلقة ܘܕܠܓ ܡܓܪܐ، ܟܘ ܫܡܥ ܡܕܘܢܐ، ܟܠ ܩܪܝܬܘ ܟܬܠܐ ܐܘܟܐ ܥܕܐ. ܠܫܢܐ ܚܢܟܐ ܟܘܡܪܢܘ، ܒܫܪܘܠܘ ܐܢ ܐܪܒܥܐ، ܟܡ ܩܕܡܢܐ ܓܠܒܐ ܬܘܕܝܘܬܘ، ܟܬܒܐ ܚܕܘܝܘܬܘ ܐܥܡܝܗ، ܘܐܝܢܐ ܩܐ ܕܘ ܝܗܘܐ ܗܘܪ، ܐܝ ܩܪܝܬܘ ܕܐܪܒܥܘ ܒܢܩܠܐ ܚܕܘ ܢܦܩܘܠܘ ܗܘܪ. أبداً، ܦܝܘܫܘ ܕܠܒܘ ܠܬ ܗܘܐ. ܘܦܩܘܬܐ ܢܩܐ. ܐܪܒܘ ܡܝܪܬ ܟܘܕܥܢܘ ܩܪܝܬܘ ܒܠܟܐ ܪܒ ܡܝܢܐ ܒܝܪܝܬܐ ܠܬ ܗܘܐ، ܐܘ ܠܪܘܢ ܡܝܪܝܬܐ. ܘܡܟܬܒ ܙܒܢܘ ܟܘ ܡܚܟܐ، ܟܡܝ ܡܕܝܬܘ ܗܘܐ ܟܥܡܘ ܒܘܬܗ ܗܘܐ، ܘܟܡܝ ܐܩܪܝܘܬܘ ܕܝܪܝܬܐ، ܝܥܢܝ ܐܚܘܠܘ، ܒܣ ܐܩܪܝܘܬܘ ܐܚܪܢܐ ܟܠܗ ܡܪܒܘ ܦܪܝܫ. ܒܣ ܐܚܢܢ ܟܠܢ ܐܚܘܢܘܢ̈ܐ ܣܘܪ̈ܝܘܝܐ ܝܢܐ. ܐܘܚܝܘ. ܡܬܝܩܢܐ ܕܚܘܠܝܣܘ ܩܝܐ ܓܠܒܐ ܣܘܪ̈ܝܘܝܐ ܡܕܝܕܢ ܕܟܘܬܢ ܚܙܐ ܠܝ ܡܢ ܣܘܪܝܐ ܘܡܢ ܠܒܢܢ ܡܕ ܟܘܬܢܐ ܟܡܝ ܒܘܫ ܪܫܝܕܢ ܐܪܒܘܝܐ ܝܢܐ. ܡܬܝܩܢܘ، ܟܬܘ ܥܡܘ ܓܠܒܐ ܒܘܫ ܪܫܝܕܐ ܢܦܩ ܡܢ ܐܪܒܘ ܡܢ ܛܘܪ ܥܒܕܝܢ. ܝܥܢܝ ܬܡܘ ܟܘ ܡܚܘܐ ܩܪܝܬܘ ܓܠܒܐ ܪܒܬܘ ܗܘܐ ܒܘ ܙܒܢܝܕܐ. ܗܘܐ 17 ܫܢ̈ܐ ܒܬܪ ܡܢ ܗܘܝ؟ ܠܝܟܘ ܙܘܠܘ؟ 17 ܫܢ̈ܐ، ܡܢ ܚܬܐ ܠܝ ܠܢܨܝܒܢ ܡܘܪܘܐ ܥܘܡܪܝ، ܒܝܡܕܐ ܕܐܡܝ ܘܕܒܒܝ، ܘܓܐ ܒܝܕܢ ܕܐܕܝܘܡ ܡܘܚܬܪ ܘܥܙܝܙ، ܐܬܝ ܥܡܝܢܐ، ܘܡܝܬܡܘ ܡܘܪܘܐ ܥܘܡܪܝ، ܘܐܬܝܢܘ ܓܒ ܐܚܘܢܝ ܟܬܒܐ ܠܝ ܐܚܘܢܘܢ̈ܐ ܘܚܘܬܘ ܒܡܕܝܬܘ ܕܗܡܒܘܪܓ، ܘܐܚܘܢܝ ܟܠܐ ܕܪܡܐ ܢܝܪܟܐ ܚܕܝܪܘ ܝܘ، ܘܝܘܣܦ ܚܕ ܡܥܬܝܩܐ ܝܘ ܡܓܠܘܝ ܡܬܝܩܢܘ ܐܝܫܬܘ 74 ܒܕܐܘܐ ܝܠܗ ܘ75. ܠܝ ܐܙܘܠܬܝ. ܘܗܝ ܚܕ ܡܩܡܘ ܝܗܘܐ ܕܐܬܝ ܠܗܡܒܘܪܓ. ܗܝ ܣܒܒ ܥܘܡܪܘ ܢܥܝܡܘ ܐܬܝ ܗܘܐ ܠܐܠܡܢܝܐ. ܐܝ ܡܠܬܘ ܕܐܚܘܢܘܟ ܒܬܪ ܡܕܝܢܐ ܠܐ. ܚܬ ܒܬܪ ܡܕܐ ܙܘܠܘܟ ܠܢܨܝܒܢ، ܡܬܡܘ ܠܐ ܙܘܟ ܠܐܣܛܢܒܘܠ ܡܕܐ؟ ܘܥܡܘ normal ܟܠܢ ܩܐ ܟܙܐ ܠܗ ܡܩܡ ܕܟܘܬܐ ܠܕ ܟܘܬܢܝ ܠܐܣܛܢܒܘܠ ܟܙܐ ܠܗ. ܒܝܠܗ ܦܝܬܝܢܐ ܥܠ ܐܣܛܢܒܘܠ، ܐܬܝ ܗܘܐ ܢܘ ܢܩܠܐ ܘܒܬܪ ܕܝܣܐ ܕܥܪܢܘ، ܦܐܫܢܘ ܥܒܕ ܠܢ ܥܠ ܐܘ ܕܗܘ ܒܐܣܛܢܒܘܠ، ܙܒܢܘ ܟܕܡܠܝ ܠܘܟ ܫܬܘ ܬܪܬܝ، ܘܒܬܪ ܕܥܝܪܢܐ ܕܝܣܐ ܠܝ ܩܪܝܬܘ ܡܘܪܘ ܠܢ ܥܘܡܪܝ ܘܐܬܝܢܐ ܐܘܪܝܦܝ. ܐܝܫܬܘ 79 ܢܚܬܢܘ ܒܗܡܒܘܪܓ. ܒ79. نعم. ܙܒܢܘ ܓܠܒܐ ܝܪܝܟܘ. ܕܡܝܢܐ ܡܚܟܘܐ ܠܘܟ ܟܡܬ ܐܝ ܙܡܪܬܘ ܕܘ ܥܢܬܪ ܒܘ ܐܬܪܘ ܐܬܝ ܠܒܘܠܘܟ. ܐܝܢܐ ܩܐ ܕܐܬܬ ܠܐܟܐ ܣܪܛܢܝ ܕܐܘܪܘܦܐ، ܕܐܠܡܢܝܐ. ܐܚܢܢ ܐܕܝܘܡ ܒܘ ܙܘܝܕܐ ܡܫܓܘܠܐ ܝܢܐ ܥܠ ܐܝܣܚܩ ܝܥܩܘܒ ܚܕ ܙܡܘܪܘ، ܚܕ legend، ܚܕ ܡܪܩܐ ܕܙܡܘܪ̈ܐ. ܐܝܢܐ ܩܐ ܕܐܬܬ ܠܐܠܡܢܝܐ ܐܘ ܠܐܘܪܘܦܐ، ܒܝܚܩܠܘ ܕܡܘܙܝܟ ܐܕܪ ܒܡܫܪܐ ܝܠܗ ܥܡܘܟ؟ ܐܘܢܘ ܡܩܡ ܟܠ ܡܕܐ ܚܘܕܘ. ܝܥܢܝ ܒܝ ܡܣܠܝܘ، ܫܦܩܘܢ ܒܝ ܡܣܠܝܘ ܕܟܬܘܐ ܕܗܘܝ ܠܘܟ ܢܣܝܘܢܐ ܒܝ ܡܣܠܝܘ ܥܡܐ ܩܪܟ ܕܡܪܘܐ ܠܘܟ. ܗܘܠ ܕܐܬܬ ܠܐܠܡܢܝܐ حركة ܡܕܐ ܒܘ ܡܘܙܝܟ ܠܘ ܗܘܐ ܠܘܟ؟ ܡܘܗܒܬܘ، ܚܕ ܟܕܥܝܢܐ ܐܘܡܘܪܘ. ܠܘ، ܙܘܡܪܘ ܗܘܝܢܘ. ܙܘܡܪܘ ܗܘܝܢܘ، ܒܣ ܡܝ ܗܘܐ ܩܘܠܘܟ ܒܣܝܡܘ ܝܘ، ܒܣ ܠܬ ܗܘܐ technology ܕܐܕܝܘܡܐ، ܘܠܘ ܕܥܝ ܗܘܝܢܐ ܠܬ ܗܘܐ ܡܒܚܪܘܢܐ ܒܝܢܘܬܝܢܐ ܕܡܝ ܘܐܝܣܚܩ ܙܡܘܪܘ ܝܘ، ܘܡܬܝ moderator ܝܘ، ܡܠܘܠܘ، ܐܘܦ، ܠܬ ܗܘܐ ܡܝܕܢܘ. ܘtechnology ܕܐܕܝܘܡܐ غير ܡܕܐ ܝܘ، ܒܣ ܘفرق ܗܘܝܢܘ، ܡܚܣ ܗܘܝܢܘ ܒܪܘܚܝ ܕܟܝܬ ܡܘܗܒܬܘ ܐܥܡܝ، ܕܘ ܙܡܘܪܘ. ܡܢ ܚܬܝ ܗܘܐ ܠܝ ܟܠܢܐ ܩܠܝܬܐ ܒܕܢܝܐ ܕܩܕܝܫ̈ܐ، ܘܡܫܡܠ ܗܘܝܢܘ ܒܩܪܝܬܘ، ܒܣ ܠܬ ܢܘ ܫܡܘܫܘ ܓܠܒܐ ܩܘܝܘ. ܝܥܢܝ ܦܪܩ ܠܘܟ ܐܝ ܚܩܠܘ ܕܡܘܙܝܟ ܡܕܐ ܕܟܘ ܪܚܡܬ ܠܗ ܝܘ، ܕܟܒܥܬ ܕܘܡܬ ܐܝܒܐ، ܟܒܥܬ ܡܘܙܕܬ ܠܗ، ܟܒܥܬ ܣܝܡܬ حركة ܐܝܒܐ. نعم، ܒܬܪ ܡܕܐܬܝܢܘ ܠܗܡܒܘܪܓ، ܝܠܦܢܘ ܠܚܕ ܚܒܪܘ، ܗܝ ܣܬܐ ܕܘܝܩܘ ܥܠ ܐܘ ܩܝܬܘܪܘ، ܥܠ ܐܘ ܛܡܒܪ. ܘܐܘܢܘ ܙܘ ܡܪܘܝܢܘ، ܘܗܝܐ ܕܘ ܝܩܘܐ، ܒܣ ܐܘܢܘ ܒܥܘܝܢܘ ܕܝܘܠܦܢܘ ܘܡܪܘܐ ܠܝ ܠܘ ܩܘܠܘܟ ܒܣܝܡܘ ܗܬ ܙܡܪ، ܘܐܘܢܘ ܟܕܘܝܩܢܘ. ܘܐܝܢܐ ܩܠܝܘ، ܐܝ ܪܚܡܬܘ ܕܠܐ ܒܝܣܬܐ ܙܘܐ ܠܗܘܠܢܕܐ، ܒܗܘܠܢܕܐ ܗܘܐ، ܐܝܕܐ ܡܪܠܝܢܐ ܩܠܝܘ ܟܠܝ ܟܡܓܪܒܝܢܐ ܙܡܪܬܘ ܬܪܬܝ، ܡܚܬܝܢܐ ܒܘ ܫܘܪܝܬܘ، ܟܬܘܐ ܫܘܪܝܬܐ ܡܢܐ ܥܝܡܢܝ. ܡܠܝܠܝ ܠܗ ܙܡܪܬܘ ܬܪܬܝ، ܡܫܕܠܝ ܠܗ ܐܘ ܫܘܪܝܬܘ، ܐܝܢܐ ܩܠܝܘ ܘܩܢܝܥܘ. ܐܢܐ ܩܝܐ ܒܘܚ ܫܘܝܕܐ ܐܘܢܘ ܥܘܝܢܘ ܕܝܘܩܘ ܓܠܒܐ ܛܘ، ܒܣ ܐܘܢܘ ܒܥܘܝܢܘ ܕܙܘܡܪܢܘ. ܫܒܩܘܢܘ ܥܕܘ ܙܡܪܬܘ ܒܘ ܣܘܪܝܘ، ܣܡܠܘܟ؟ ܙܘܡܪܘܝܢܘ ܒܠܫܢܘ ܢܘܟܪܝܘ. ܠܬܐ ܒܘ ܣܘܪܝܘ. ܙܘܡܪܘܝܢܘ، ܒܘ ܙܒܢܘ ܐܝܫܬܘ 80 ܠܝܡܝܘܝܢܐ ܠܚܕܘܕܐ ܐܘܢܘ ܘܒܪܘ ܕܚܘܠܝ، ܝܣܠܗ ܡܐ ܟܦܪܘ ܐܝ ܥܠܝܬܘܝܘ، ܫܡܗ ܡܠܟܐ، ܘܗܢܘ ܚܒܪܘܢܝܕܢ ܠܝܡܝܘܝܢܐ ܠܕܘܟܬܘ ܟܠ ܢܩܠܐ ܕܝܩܝ ܗܘܐ ܘܐܘܢܘ ܙܘܡܪܘܝܢܘ. ܘܡܐ ܬܡܘ ܦܪܩ ܠܝ ܡܚܣ ܠܝ، ܘܗܢܟ ܣܠܝܡܝ ܗܘܐ ܠܝ ܩܘܠܘܟ ܒܣܝܡܘܝܘ، ܒܣܝܡܘܝܘ. ܒܗܡܒܘܪܓ ܠܬ ܗܘܐ ܠܢ ܐܡܟܢܬ، ܠܬ ܗܘܐ ܠܢ ܡܡܟܘܢܘ ܕܝܘܩܐ ܣܘܪܝܘܝܐ ܠܬ ܗܘܐ. ܡܦܬܟܪ ܠܝ ܡܠܝ ܡܢ ܟܝܒܝ ܣܘܝܡܢܘ، ܙܘܙ̈ܐ ܣܬܐ ܐܝܢܐ ܩܠܝܐ ܠܬ ܗܘܐ ܠܝ، ܦܩܝܪܘ ܘܝܢܘ ܓܠܒܐ، ܥܒܘܕܘ ܠܝܬ، ܠܟܘܕܥܢܘ ܠܘ ܠܫܢܘ ܝܘܠܦܢܘ، ܠܘ ܠܫܘܓܠܘ ܙܝܢܘ. ܠܘܟܘܕ ܓܘ ܟܡܢ ܐܬܬ؟ ܥܠܝܡ̈ܐ ܘܝܢܐ، ܐܝܢܐ ܩܠܝܐ ܒܝܠܗ ܓܠܘܝܐ ܘܝܢܐ. ܓܠܘܝܐ ܝܬܝܒܝܢܐ ܐܚܢܐ ܒܘ ܒܝܬܘ، ܟܙܪܢܐ ܟܘܡܠܐ. ܐܝ ܟܙܪܢܐ ܐܘܥܕܘ ܐܘܢܝܒܪܣܝܬܐ ܒܝܬ ܨܘܒܘܝܘ. ܫܬܘ 80 ܦܫܝܢܘ ܓܒ ܐܡܝ ܘܓܒ ܒܒܝ. ܟܬܘܐ ܫܬܘܒܘܬܐ ܣܘܪܝܘܝܐ ܬܡܘ. ܘܙܒܘܬܘ ܢܥܡܬܘ ܢܩܠܐ ܐܬܝ ܐܥܠܝ ܬܡܘ ܩܘ ܫܡܝ ܢܦܩ. ܒܗܡܒܘܪܓ. ܫܬܘ ܩܡܝܬܘ ܒ 80، 81. ܐܒܝܥܝ ܕܡܦܩܝ ܐܫܬ ܩܪ̈ܘܬܢܝ ܡܐ ܓܘܐ ܕܒܘܬܐ ܡܒܪܒܙܢܝ، ܘܠܘ ܛܘܪܢ ܝܠܦܝ ܐܘ ܠܫܘܢܬ̈ܐ، ܐܢܐ ܥܝܡ ܝܠܦܝ ܐܘ ܠܫܘܢܘ ܬܡܘ ܬܝܐ ܡܠܦܘܢܘ ܡܘܠܦܠܗ. ܡܚܝܠܝ ܪܓܠܝ ܒܝܪܥܘ، ܡܠܝܘ ܡܝܕܢܘ ܠܘ ܟܘܐ. ܢܚܢܘ ܓܒܘ ܦܪܘܦܣܘܪ ܠܠܬܚ، ܡܠܝ ܠܗ ܟܕܘܬ ܠܝ ܡܥܘܢܘܢܘ، ܡܠܗ ܩܝܘ ܡܢ ܗܘܝ، ܡܠܝ ܟܒܥܝ ܡܒܠܝ ܒܒܝ ܘܐܚܡ ܫܬܘܒܘܬܢܝ ܡܒܪܒܙܢܝ. ܟܠ ܚܕ ܕܘܒܢܐ ܠܕܘܟܬܘ، ܒܣ ܠܘ ܟܘܕܥܝܢܐ ܠܝܟܘ ܟܕܘܒܢܐ. ܘܐܒܘܬܐ ܕܘܒܢܐ ܠܝܬ ܠܘ ܩܢܦܐ ܪܦܐ. ܘܠܘ ܡܝܐ ܐܦܐ. ܘܐܚܢܐ ܟܒܥܝܢܐ ܚܕܐ ܐܢܣܢܐ ܥܝܫܝܢܐ. ܠܘܟܐ ܐܬܝܬܘ ܠܐܘܪܘܦܐ ܣܬܐ ܟܡܬܝܩܢܘ. ܗܘܟܐ ܘܡܪܠܝ ܠܗ ܐܚܢܐ ܡܫܕܪܐ ܠܢ ܡܪܗ ܙܘܟܘ ܓܒܢܐ ܚܘܢܘܢܐ ܓܒܢܐ ܚܘܬܬܟܘ، ܒܣ ܠܐ ܕܝܥܝܢܐ ܗܬܘ ܚܪܝܬܘ ܒܥܝܢܘ ܢܘܟܪܝܬܘ ܐܝܒܢ. ܩܐܡ ܐܘ ܦܪܘܦܣܘܪ ܘܒܝܬ ܨܘܒܘ، ܡܪܗ ܗܬ ܡܠܟ ܘܐܚܢܐ ܣܬܐ ܐܥܡܘܟ. ܣܦܪܝܬܘ ܟܚܝܪܝܢܐ، ܐܚܘܬܝ ܟܢܐ ܗܪܟܐ، ܘܟܝܬܘ ܓܠܒܐ ܣܘܗܕܐ، ܚܠܢ ܟܝܬܘ ܒܠܟܐ 50 ܦܘܐ ܠܙܩܘܡܐ ܕܘ ܬܪܥܘ. ܐܚܢܐ ܣܟܠܢ ܐܘ ܬܪܥܘ، ܟܢܩܠܢ، ܘܠܛܪܠܢ ܬܢܘܫ ܕܥܘܒܪ. ܘܒܘ ܝܘܡܝܕܐ ܐܬܝ ܐܘ ܒܘܪܓܡܝܣܬܐ، ܡܠܗ ܡܢ ܟܒܥܝܬܘ، ܡܠܝ ܟܒܥܝܢܐ ܚܕܐ ܐܢܣܢܐ ܥܝܫܝܢܐ. ܐܬܝܢܐ ܠܪܟܐ ܐܚܢܐ ܡܝܕܐ ܙܘܝܕܘ ܠܘ ܟܒܥܝܢܐ. ܐܚܢܐ ܟܚܫܒܝܢܐ ܪܘܚܝܢܐ، ܐܢܐ ܚܘܢܘܢܐ ܘܐܢܐ ܚܘܬܬܟܘܢ، ܒܣ ܟܒܥܝܢܐ ܕܠܘ ܚܪܝܬܘ ܒܥܝܢܘ ܢܘܟܪܝܬܘ ܐܝܒܢ. ܘܟܬܘܐ ܠܝ ܩܫܘ ܐܘܢܓܠܝܫ، ܦܣܬܘܪ ܗܘܬܡܢ، ܓܠܒܐ ܡܥܘܠܝ ܠܝ. ܘܡܪܠܗ ܗܬ ܠܘ ܙܥܬ، ܛܠܒܘ ܡܝܕܐ ܕܒܥܬ ܓܘܡܝܬܘܐ ܠܘܟ ܝܘ. ܐܝܢܐ ܩܠܝܘ ܡܕܠܝ ܒܝܬܘ ܠܫܢ ܒܒܝ، ܐܝ ܟܪܝܕܐ 1000 ܘܪܩܐ. ܒܘ ܙܒܢܘ. ܘܩܐܡ ܗܘܐ ܒܩܡܘܬܐ، ܘܐܒܘܬܐ ܚܪܢ ܣܬܐ ܬܢܝܚܝ ܗܘܐ ܢܝ ܒܘܬܐ ܓܝܪ ܕܘܟܬܘ. ܒܣ ܐܘܬܝܢܐ ܠܝ ܙܡܪܬܘ ܣܘܪܝܬܘ ܟܘܡܢܘ ܛܘ ܟܬܘ. ܐܝܢܐ ܩܝܘ ܟܘܡܢܘ ܡܩܡ ܕܡܕܘܡܬ ܕܡܚܟܬ ܥܠ ܐܝ ܙܡܪܬܘ ܣܘܪܝܬܘ ܐܝ ܕܪܒܐ ܡܫܪܐ ܠܗ ܥܡܘܟ، ܟܘܡܢܘ ܗܕܣ ܟܙܡܪܬ ܠܢ ܥܕܘ ܙܡܪܬܘ. ܐܝܢܐ ܩܕ ܗܘܬ ܚܕܝܪܘ. ܐܝܓܘ ܕܝܕܢ ܚܕܪܬܘ ܟܘܡܢܘ ܗܬ ܚܕܝܪܘ ܗܬ. ܐܝܢ، ܐܘܢܘ ܚܕܝܪܘ، ܒܣ ܐܝܢܐ ܩܕ ܗܘܐ ܦܘܕܘ ܥܡܝ ܟܛܘܠܒܢܘ ܫܒܩܘܢܘ، ܡܢܝ ܕܟܘܡ ܦܪܓܝ ܥܠܝܢܐ. ܐܝܢ. ܒܒܘܬܐ ܘܐܝ ܒܪܝܬܘ ܕܣܪܝܘ ܟܘܠܐ. ܡܘܣܒܒ ܟܢܘ ܬܥܘܒܘ ܓܠܒܐ. ܐܝܢ. ܒܫܪܘܠܘ، ܐܘܡܢܘ ܟܡܬܟܪܝܢܐ ܐܝ ܬܚܪܙܬܘ، ܒܣ ܚܠܝ ܠܘ ܡܬܝܘ، ܒܣ ܗܘܢ ܬܪܝ ܡܬܝܬܐ. ܐܘܚܝ، ܐܘܚܝ. ܡܪܗ ܠܘ ܟܘܐ، ܠܘ ܟܘܐ، ܐܝ ܟܠ ܚܕ ܟܘܕܥ ܒܘ ܟܝܘ ܕܘ ܓܫܡܝܕܐ. ܐܘܢܐ ܙܝܢܘ ܠܣܛܢܒܘܠ ܡܩܡ ܬܪܬܝ ܫܒ̈ܐ، ܘܐܬܢ ܡܩܕ ܫܘܝܐ ܡܘ ܝܣܪܝܠ، ܘܢܫܩܠܢ ܚܕܘܕܐ ܘܗܘܐ ܠܝ ܕܘܫܢܘ. ܐܬܝ ܠܘܟ ܒܝܪܘܣ ܒܬܡܐ. ܐܝܢܐ ܩܝܘ، ܓܡܙܬܝܢܐ ܥܡ ܚܕܘܕܐ ܥܠ ܙܡܪܬܘ ܕܐܝܣܚܩ ܝܥܩܘܒ، ܟܛܘܠܒܢܘܟ ܫܡܘܥܘ ܒܫܝܡܘ، ܘܒܬܪ ܓܡܕܘܡܝܢܐ ܬܚܪܙܬܝܕܢ، ܘܗܝܐ ܓܡܚܟܐ ܠܢ ܐܝ ܚܩܠܘ ܕܘ ܡܘܙܝܟ ܐܝ ܕܪܒܘ ܗܝܐ ܥܒܪ ܠܗ ܒܘ ܠܫܢܘ ܣܘܪܝܘܝܘ، ܦܪܘܓܘ ܘܫܡܘܥܘ ܒܣܝܡܘ. قامشلو، قامشلو، ارحم لي لا مو ليبو. ܗܕ قامشلو، قامشلو، ارحم لي لا مو ليبو. لو ܟܙܕܢ ܡܝ ܒܘܠܝ، لو ܒܠܠܝܘ ܒܝܡܘܡܘ. لو ܟܙܕܢ ܡܝ ܒܘܠܝ، لو ܒܠܠܝܘ ܒܝܡܘܡܘ. ܟܘܣܘ ܝܡܢܘ ܠܣܡܢܘ، ܐܝܫܢ ܬܘܠܟ ܨܝܕܘܠܝ. ܟܘܣܘ ܝܡܢܘ ܠܣܡܢܘ، ܐܝܫܢ ܬܘܠܟ ܨܝܕܘܠܝ. ܐܝ ܗܘܝܕܟ ܒܣܡܬܘ، ܡܒܠܘܠܝ ܡܡܛܝܘܠܝ. ܐܝ ܗܘܝܕܟ ܒܣܡܬܘ، ܡܒܠܘܠܝ ܡܡܛܝܘܠܝ. ܗܕ قامشلو، قامشلو، ارحم لي ܠܟ ܡܘ ܠܒܘ. ܗܕ قامشلو، قامشلو، ارحم لي ܠܟ ܡܘ ܠܒܘ. لو ܟܙܕܢ ܡܝ ܒܘܠܝ، لو ܒܠܠܝܘ ܒܝܡܘܡܘ. لو ܟܙܕܢ ܡܝ ܒܘܠܝ، لو ܒܠܠܝܘ ܒܝܡܘܡܘ. ܡܓܕܘܬܐ ܘܙܒܢܘ ܒܥܝܢܢܝ ܚܘܙܢܐ. ܡܓܕܘܬܐ ܘܙܒܢܘ ܒܥܝܢܢܝ ܕܚܘܙܢܐ. ܒܚܝܡܝ ܡܪܕܝܕܝ ܢܩܠܐ ܚܪܬܐ ܕܡܘܛܝܢܐ. ܒܚܝܡܝ ܡܪܕܝܕܝ ܢܩܠܐ ܚܪܬܐ ܕܡܘܛܝܢܐ. ܗܕ قامشلو، قامشلو، ارحم لي ܠܟ ܡܘ ܠܒܘ. ܗܕ قامشلو، قامشلو، ارحم لي ܠܟ ܡܘ ܠܒܘ. لو ܟܙܕܢ ܡܝ ܒܘܠܝ، لو ܒܠܠܝܘ ܒܝܡܘܡܘ. لو ܟܙܕܢ ܡܝ ܒܘܠܝ، لو ܒܠܠܝܘ ܒܝܡܘܡܘ. ܗܕ قامشلو. ܐܘܢܐ ܟܡܬܝܩܢܘ ܐܝ ܙܡܪܬܬܐ ܕܝܕܘܟ، ܗܕ قامشلو، ܡܫܬܥܠܐ ܕܘܪܘ ܪܒܐ ܕܗܘܝܘ ܐܝ ܩܪܝܬܐ ܕقامشلو ܡܫܡܗܬܘ غلبة ܒܝܢ ܕܣܘܪܝܐ ܕܒܪܝܬܐ ܟܠܗ. ܐܘܚܕ ܠܐ ܚܙܐ ܠܗ ܐܝ قامشلو ܣܬܐ، ܐܘܚܕ ܠܐ ܟܘܬܡ ܐܝ قامشلو. ܐܘܢܐ ܟܡܗܝܡܢܘ ܒܬ ܕܐܝ ܙܡܪܬܬܐ ܡܩܡ ܙܒܢܘ ܕܦܪܝܣܘܠܘܟ، ܗܘܝܘ ܝܕܥܬܘ غلبة ܒܝܢ ܕܣܘܪܝܐ. ܐܝܡܢ ܦܢܝܬܘ ܡܚܒ̈ܐ ܟܝܬܘ ܟܡܘ ܦܪܨܘܦܐ ܕܟܒܥܝ ܣܝܡܝ ܡܩܒܠܢܘܬܘ ܥܡܐ، ܟܡܢܘ ܛܪܘ ܡܫܓܘܠܘ. ܐܝܡܢ ܦܢܝܬܘ ܚܕܪܬܘ؟ ܚܕܪܬܘ ܐܘܢܐ ܡܬܝ، ܐܘܢܐ ܒܝ ܩܡܝܬܘ ܟܒܥܘܢܘ ܕܡܘܢܘ، ܩܡܝܬܘ ܢܩܘܫ ܟܦܐ ܚܝܨܐ، ܠܐ ܟܘܟܘܐ، ܠܐ ܓܒܘܪܐ ܐܝܕܢ ܩܡܝܬܘ ܕܪܘܠܘ ܕܬܢܝ ܗܪܟܐ. ܬܗܘ ܡܝܩܪܘܦܘܢ. ܐܙܐ ܡܘܪܝܕܢ ܐܪܚܝܡܐ ܕܐܬܢ ܘܕܡܝܩܪܐ ܐܘ ܐܚܘܢܬ̈ܐ، ܟܬܝܘ ܐܘ ܡܠܟܘ ܕܙܡܘܪܐ، ܐܥܡܝܢܐ ܡܠܟ ܐܝܣܚܩ ܝܥܩܘܒ، ܒܝ ܩܡܝܬܘ ܟܒܥܘܢܘ ܕܡܘܢܘ ܠܘ ܐܚܘܢܝܕܢ ܡܢܘܐܝܠ ܡܬܝܢ، ܐܝܒܪܗܝܡ ܨܠܝܒܐ ܘܕܘܝܕ ܟܬܟܣ ܘܝܠܡܙ ܨܠܝܒܐ. ܬܘܕܝ غلبة ܕܐܬܘܬܘ، ܕܗܘܟܘ ܝܩܘܪܘ ܠܐܚܘܢܝܟܘ ܐܘ ܪܒܘ. ܐܝܢܐ ܡܢܟܘ ܟܘܒܥ ܕܐܘܡܪ ܡܕܐ ܥܠ ܐܝܣܚܩ ܝܥܩܘܒ ܐܕܝܘܡܐ ܘܡܢ ܝܠܡܙ، ܡܫܪܝܢܐ ܡܝܢܘ ܩܡܘܢܘ ܗܬ. ܬܘܕܝ، ܐܕܝܘܡܐ ܐܬܝܢܐ ܟܡܬܝܩܢܘ ܠܓܢ ܕܘܡܝܩܪܘ ܕܘ ܐܚܘܢܘ ܐܝܣܚܩ. ܚܩ ܕܗܘܝ ܠܢ ܙܒܢܐ ܡܚܕܘܕܐ غلبة ܣܬܐ ܕܟܘܕܝܢܐ ܠܚܕܘܕܐ ܒܝܣ ܐܚܢܐ. ܒܘ ܙܒܢܘ ܕܬܫܝܐ ܕܒܝܠܢ ܚܣܐ ܚܬܐ ܘܐܝܣܚܩ ܚܡܐ ܙܡܘܪܐ ܡܩܡܘܝܕܢ ܘܗܝܣܬܐ. ܩܡܠܘ ܩܡܠܘ ܠܝܬ فرق. ܘܙܒܢܘ ܕܒܕܝܠܢ ܒܬܫܝܐ ܘܐܝܣܚܩ ܗܝ ܙܬܢ ܚܡܐ ܙܡܘܪܐ ܡܛܘ ܐܝܕܢ ܘܕܡܝ ܙܡܘܪܐ ܛܘ. ܡܬܝܩܢ ܩܕ ܗܝ ܐܣܚܘܐ ܠܝ ܣܚܢܐ ܐܘܬܐ ܕܝܘܩܐ. ܡܬܗܘܝܐ ܗܝ ܒܝ ܣܚܢܐ، ܕܝܘܢܐ ܬܡܡ ܢܩܝܐ ܘܓܘܙ ܡܗܘܪܢ ܗܫ ܓܠܒܐ. ܡܘܚܣ ܝܥܢܝ ܐܝܩܘܪܘ ܐܠܗ ܓܠܒܐ ܘܬܥܒܘ ܕܗܘܝ ܠܗ ܐܡܝܡܬܐ ܐܝܕܢ، ܒܘ ܡܘܙܝܟܐ ܐܝܕܢ، ܘܒܟܠ ܡܕܐ. ܬܘܕܝ ܐܠܘܟ ܣܚ. ܬܘܕܝ ܓܠܒܐ ܠܘ ܝܠܡܙ، ܗܪ ܟܐ ܕܡܝܢܢ ܩܐ ܠܘ ܕܘܝܕ ܐܬܝ ܟܡܘܢܘ ܗܝ ܒܬܪܗ ܘܒܬܪܗ ܠܗܘܠܢܕܐ ܗܘܠܪܟܐ، ܠܐ ܬܝܘܚܐ. ܕܘܝܕ، ܗܬ ܡܢ ܟܒܥܬ ܕܡܬ ܥܠ ܐܝܣܚܩ ܝܥܩܘܒ؟ ܐܚܢܐ ܣܬܐ ܩܝܡܝܢܐ. ܕܒܥܘܬܘ ܦܘܫܘ ܝܬܝܒ̈ܐ. ܬܪܘܝ. ܐܨܠ ܗܬܘܬܘ ܫܒܩܘܢܘ ܓܠܒܐ ܝܠܡܙ، ܗܪ ܓܘܪܐ لازم ܩܝܡܘܬܘ، ܒܠܟܐ ܫܦܪ ܓܬܘܝ، ܠܝ ܚܙܝܬܘ. ܓܡܘ ܠܝܬ. ܩܝܡܝܢܐ. ܒܫܪܘܪܐ ܐܚܢܐ ܐܕܝܘܡܐ ܚܠܡܘܐ ܐܠܢ. ܟܘܠܝ ܘܝܢܐ دايماً ܡܝܘܝܢܐ ܚܠܘ ܐܝܣܚܩ ܐܝܡܐ، ܐܝܡܐ، ܐܝܡܐ. ܟܘ ܐܕܝܘܡܐ ܗܘܝ ܫܪܘܠܘ. ܘܒܫܪܘܪܐ ܬܥܘܒܐ ܝܢܐ ܐܕܝܘܡܐ ܓܠܒܐ ܟܬܘܝܢܐ ܬܚܪܙܬܘ ܓܠܒܐ ܥܬܝܪܬܘ ܐܚܢܐ ܣܬܐ ܒܣ ܬܘܕܝ ܠܐܚܘܢܢ ܐܘ ܕܢܝܐܠ ܣܬܐ ܕܐܬܝ ܗܘܐ ܥܡܝ، ܥܡ ܚܕܘܕܐ ܐܬܝܢܐ ܡܢ ܚܩܠܢ ܪܘܚܢ ܗܪܟܐ، ܚܠܡܘܝܐ ܐܕܝܘܡܐ، ܐܘ ܓܠܒܐ ܦܨܝܚܘ ܝܘܢܘ، ܐܘܢܘ ܒܥܡܪܐ ܕܘܐ ܒܪܝܕܐ ܐܘ ܡܬܝ ܝܢܘ، ܘܩܡܢܘ ܥܡ ܐܘ ܡܬܝ، ܘܒܙܡܝܪܘ ܬܕܐ ܩܡܢܘ. ܦܬܝܚܘ ܓܕܘܡܢܘܟ، ܩܘܫܟܦܐ ܝܠܗ. ܬܘܕܝ ܓܠܒܐ ܕܘܝܕ. ܡܢܘܐܝܠ، ܗܬ ܡܢ ܟܒܥܬ ܕܡܬ ܥܠ ܐܝܣܚܩ ܝܥܩܘܒ، ܘܐܝܢܐ ܙܡܝܪܬܘ ܡܢܕܝ ܕܐ ܟܘ ܪܘܚܡܬ. ܒܪܡܫܠ ܙܡܘܪܐ ܘܝܕ ܡܫܬܘܬܘ، ܬܡܘ ܘܝܢܘ، ܓܠܒܐ ܡܙܡܪܝܘ ܬܝܕܐ ܙܡܠܘܟܐ، ܐܝܢܐ ܩܝܘ، ܟܘ ܠܙܡ ܕܡܬ ܐܝܢܐ ܙܡܪܬܘ، ܟܘ ܪܘܚܡܬ ܡܢܕܝ ܐܝܣܚܩ ܝܥܩܘܒ. ܒܝܚ ܪܡܫܘ ܟܠܝܟܘܢ، ܐܠܝ ܣܬܐ ܚܠܡܘܐ ܗܘܐ، ܘܟܕ ܕܚܘܢ ܐܝܣܚܩ ܟܘܢܐ ܩܡܝܢܐ ܗܘܐ ܠܘܟ ܐܝܡܐ، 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 ܐܕܝܘܡܐ ܐܣܝ ܝܘܡܘ، ܫܒܘܪܘ ܝܘ، ܚܙܝ ܠܐ ܕܘܩܐ، ܘܠܐ ܙܡܝܪܘܬܐ ܡܦܩܠܘܟ ܐܠܝܢܐ، ܝܠܝ ܦܝܢܐ ܒܝܗ. ܘܟܘ ܛܠܒܝܢܐ ܗܫ ܡܢܦܩܬ ܗܘܟܐ ܡܣܐ ܕܝܢܝ، ܝܠܦܝܢܐ ܡܢܘܟ، ܘܛܠܒܝܢܐ ܚܘܠܠܝ ܘܒܣܝܡܘ، ܬܘܕܝ ܐܠܘܟ ܠܝ ܬܚܪܙܬܘ ܒܣܡܬܘ. ܬܘܕܝ ܠܝ ܒܣܡܬܘ. ܒܚܪܝܬܘ، ܐܘܢܘ ܣܬܐ ܟܡܘܢܘ ܐܒܪܐ ܕܥܡܬܘ. ܐܘ ܚܠܡܘ ܕܗܘܝ ܫܪܘܠܘ، ܐܘܢܘ ܣܬܐ ܟܘ ܛܠܒܘܢܘ ܒܚܪܝܬܐ ܡܐ ܙܡܝܪܬܘ ܡܝܢܘܟ، ܘܡܐ ܙܡܘܪܐ ܪܚܝܡܐ، ܐܝܟܘ ܝܘ ܐܘ ܥܡܘ ܣܪܝܘ ܝܘ، ܗܪܟܐ ܕܥܡ ܚܕܘܕܐ ܙܡܪܘܬܐ ܠܢ ܝܘ، ܟܘܢܐ ܩܐ ܠܓܡܝ ܚܝܨܠܘܬܘ ܗܘܟܐ ܙܡܘܪܐ ܥܡ ܚܕܘܕܐ، ܘܢܩܗܪܬܘܢ ܩܘܫܟܦܐ ܠܐ ܙܡܘܪܐ ܐܝܕܢ ܐܪܚܝܡܐ، ܒܬܪ ܟܣܡܝܢܐ ܡܩܒܠܘܢܘܬܘ ܥܡ ضيف ܐܚܪܢܐ. ܡܝܩܢ ܕܡܝܢܐ ܬܚܪܙܬܐ ܐܝܕܢ ܟܝ ܬܠܦܘܢ ܚܘܠܝ ܐܝܣܚܩ ܟܠܐ ܐܘ ܡܕܒܪܘܢܐ ܐܝܕܢ ܕܘ ܦܪܘܣ ܚܙܒܘ ܕܣܘܪܝܘ ܙܐ ܕܐܠܡܢܝܐ ܢܐܝܠ ܓܢ. ܒܪܝܟ ܪܡܫܘ ܡܝܩܪܘ ܢܐܝܠ. ܒܪܝܟ ܪܡܫܘ ܡܬܝ، ܫܠܘܡܐ ܥܠܝܟܘ. ܫܝܢܘ ܒܫܠܘܡܘ. ܫܠܘܡܘ ܐܚܘܢܘ ܐܝܣܚܩ، ܡܝܩܪܘ، ܙܡܘܪܘ ܪܚܝܡܘ. ܫܝܢܘ ܒܫܠܘܡܘ. ܫܡܗܘ، ܐܝ ܕܪܒܘ ܐܬܘ؟ ܬܘܕܝ ܠܡܪܝܘ. ܗܬܘ ܐܝ ܕܪܒܘ ܐܬܘ؟ ܬܘܕܝ ܣܓܝ، ܟܒܥܝܢܐ ܐܘ ܚܠܡܘܢܬܟܘ، ܘܓܠܒܐ ܦܨܝܚܘ ܝܢܐ ܐܝܣܚܩ. ܐܕܝܘܡܐ ܕܚܙܐ ܠܢ ܠܘܟ ܒܘ ܦܪܘܣ ܚܙܒܐ ܐܝܕܢ، ܒܘ ܦܪܘܣ ܚܙܒܐ ܐܝܕܘܟ. ܗܢܝ ܐܝܫܢܐ ܣܓܝܐ، ܣܡܠܗ ܢܝ ܒܪܝܐ ܐܝܕܘܟ ܣܓܝ. ܠܩܘܠܘܟ، ܠܝ ܚܘܒܐ ܐܝܕܘܟ، ܓܠܒܐ ܦܨܝܚܘ ܝܢܐ ܐܕܝܘܡܐ ܐܘܢܘܟ ܡܕܒܪܘܢܐ ܣܘܪܝܘܙܬ، ܒܫܡܐ ܕܐܚܘܢܘܢܝ ܕܝ ܡܕܒܪܘܢܘܬܐ ܣܘܪܝܘܙܬ، ܓܠܒܐ ܦܨܝܚܘ ܝܢܐ، ܟܘ ܒܝܢܐ ܠܘܟ ܡܠܟܐ ܐܚܢܐ ܡܘ ܒܝܬܘ ܟܘܫܟܦܐ، ܟܡܝܢܐ ܠܘܟ ܬܘܕܝ، ܝܐ ܒܫܝܢܘ ܒܫܠܘܡܐ ܐܬܐ ܕܘ ܒܝܬܐ ܐܝܕܘܟ. ܬܘܕܝ ܠܡܠܐ. ܐܚܢܐ ܟܘ ܛܠܒܝܢܐ ܡܝܢܘܟ ܣܬܝ، ܡܘܥܕܘ ܐܙܘܠܐ ܙܕܪܬ ܡܚܘܐ ܕܪܘܚܘܟ ܒܣܘܪܝܘܙܬ، ܡܦܨܘܚܝܢܐ ܣܓܝ، ܘܟܬܠܢ ܫܘܒܗܘܪܘ ܐܝܒܘܟ ܘܒܘܐ ܒܪܝܕܘܟ ܐܘ ܡܬܝ ܣܓܝ، ܘܫܠܘܡܘ ܠܐ ܐܘܪܚܐ ܪܚܝܡܐ ܚܒܝܒܐ ܕܟܬܢܐ ܬܡܘ، ܐ ܙܡܘܪܐ ܟܠܗ ܕܟܬܢܐ ܬܡܘ، ܟܘ ܕܥܝܢܢ ܟܘ ܒܝܢܢ ܐ ܫܠܘܡܐ ܐܝܕܢ، ܐ ܐܝܩܘܪܐ ܐܝܕܢ، ܟܠܗ ܪܚܝܡܐ ܝܢܐ ܠܒܢ، ܒܣ ܗܪܟܐ ܟܘ ܒܥܢܐ ܕܘܡܢܘ ܚܡܕܐ. ܐܘ ܡܝܩܪܘ ܐܝܣܚܩ ܝܥܩܘܒ، ܚܡܐ ܙܡܘܪܐ. ܐܘܢܘ ܗܢܘ ܡܝ ܪܘܚܝ ܟܘܡܢܐ ܘܡܝܠܒܐ ܕܓܠܒܐ ܫܚܨܬ ܟܘܡܢܐ ܣܬܝ. ܚܡܐ ܙܡܘܪܐ ܕܟܬܝܘ ܕܦܐܫ ܫܪܝܪܘ ܐܡܝ ܣܘܪܝܘܬܐ ܡܝܘܪܘ ܡܘܝܬܐ ܕܝܘ. ܕܠܘ ܡܕܓܫ ܠܗ ܪܘܚܗ ܒܬܡܐ ܕܗ. ܘܡܘܚܐ ܟܘܡܢܐ ܬܘܕܝ، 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 ܡܝܩܪܘ ܐܝܣܚܩ ܝܥܩܘܒ، ܕܝ ܫܪܝܪܘܬܐ ܐܝܕܘܟ. ܐܚܘܢ ܡܝܩܪܘ، ܐܚܢܐ ܣܡܐ ܒܝܢܘ ܥܡܢܘܢܐ، ܘܐܚܢܐ ܠܟ ܚܫܒܝܢܐ ܪܘܚܝܢܐ ܛܘܡܐ ܢܘܫܘ. ܘܐܚܢܐ ܒܟܠ ܙܒܢܘ ܚܘܕܘܡܐ ܝܢܐ، ܘܓܘ ܕܦܝܫܝܢܐ ܚܘܕܘܡܐ، ܘܬܘܕܝ ܠܝ ܚܘܒܘ ܘܠܘ ܐܝܩܘܪܐ ܐܝܕܘܟ ܘܠܘ ܬܠܦܘܢ ܕܗܘܠܘܟ ܠܢ. ܐܕܝ ܕܘܝܕ ܝܠܟܘ، ܘܟܡܬܝܩܢܘ ܐܕܝܘܡܐ ܓܠܒܐ ܐܘ ܥܡܘ ܢܘܛܪܘܐ ܠܝܘܡܐ ܗܘܟܐ، ܘܓܠܒܐ ܟܘܚܘܙܝܢܐ ܣܬܝ ܡܩܐ ܢܘܫܐ ܟܘܡܫܝܠ ܕܡܫܝܠ ܣܬܝ، ܝܥܢܝ ܬܚܪܙ ܕܟܘܡܦܪܓܝ، ܟܘܒܝܢܫ ܠܘ ܡܝܕܢ ܠܡܦܪܓܘܢܐ ܣܘܪܝܘܙܐ ܕܟܠܗ ܘܬܘܕܝ ܡܬܝ، ܬܘܕܝ ܠܟܠܝܟܘ ܕܘ ܣܬܘܕܝܘ، ܠܐ ܥܒܕܬ ܣܘܪܝܘܙܐ ܕܠܐ ܝܬܝܒ̈ܐ ܠܐ ܐܘܪܚܐ ܘܠܐ ܡܦܪܓܘܢܐ، ܘܦܘܫܘܢ ܒܫܠܘܡܐ ܘܟܘܫܘܪܐ. ܙܝܢ. ܫܠܘܡܐ ܝܩܘܪܐ. ܬܘܕܝ، ܠܠܝܘ ܛܘܒܐ. ܬܘܕܝ، ܐܠܗܐ ܥܡܘܟ. ܘܫܦܝܢܩܐ ܕܟܘܒܝ ܠܘ ܒܒܘ ܠܐ ܫܓܘܠܝܕܐ ܟܡܦܨܘܚܝ. ܡܘܪܠܝܘ. ܫܦܝܕܢ. ܐܢ ܡܬܝܩܢܘ ܗܕ ܟܘܕܥܬ ܠܗ ܒܠܟܝ ܛܘܡܢܝ. ܝܢܐ ܘܚܝܘ. ܬܘܕܝ ܠܡܝܠܐ ܕܘܡ ܝܩܪܢܐ ܓܢ، ܬܘܕܝ ܣܓܝ. ܒܘܫܘܪܘ ܕܝ ܬܚܪܙ ܡܪܘܐ ܠܝ ܐܕܝܘܡܐ ܗܕ ܓܡܚܟܕ ܠܢ ܐܝܣܚܩ ܝܥܩܘܒ ܐܕܪ ܒܗܝ ܡܪܩܐ. ܚܠܝܒܐ ܡܢܟܪ. ܐܝܣܚܩ ܝܥܩܘܒ ܒܚܩܠܘ ܕܘ ܡܘܙܝܟ ܕܣܘܪܝܘ ܡܪܩܝܘ. ܐܢܐ ܓܠܘܙܡ ܗܕ ܡܚܟܕ ܠܢ ܐܝ ܕܪܒܐ ܗܘܟܐ، ܐܢܣ ܐܘ ܐܕܪ ܒܕܘܡܢܘ، ܐܝ ܐܘ ܕܪܒܝܕܘܟ ܕܘ ܡܘܙܝܟ ܐܕܪ ܒܡܫܪܠܬ. ܕܘ ܣܘܪܝܘ ܐܢܩܐ. ܐܢ، ܠܘ ܛܥܝܢܘ ܢܘܫܐ، ܒܣ ܐܘܢܘ ܟܘܒܥܢܘ ܒܚܪܬܘ ܕܡ ܩܕܡܢܐ ܬܘܕܝܘܬܘ ܠܚܐܕܝܪ̈ܐ ܟܠܗ، ܒܣ ܥܘܕܘܟ ܕܘܬܝܢܐ. ܐܝܘ، ܒܚܪܬܘ. ܐܝ، ܒܣ ܠܘ ܛܥܝܢܘ. ܐܫܠܒܐ ܒܚܪܬܘ ܢܐ. ܟܘܕܥܬ ܐܘ ܐܝܣܚܩ ܚܝܦܘ ܡܚܠܩ ܠܗ ܕܘܣܐ، ܥܠ ܕܪܘܚܡܘܐ ܐܘ ܙܡܘܪܘ، ܓܠܒܐ، ܘܠܘ ܟܘܠܐ ܘܝܢܘ. ܐܠܐ ܗܘ ܒܥܘܝܢܘ ܕܘܝܢܘ ܙܡܘܪ. ܒܣ ܠܘ ܕܥܘܝܢܘ ܐܝ ܕܪܒܘ. ܙܡܪ ܠܝ ܒܠܫܘܢܘ، ܚܕܡ ܠܝ ܠܘܟ ܢܘܟܪܘܝܘ. ܬܪܬܝ ܫܢ̈ܐ، ܒܬ ܗܘܠܐ 83. ܒܬ ܠܘ 80 ܢܩܝܠܝ ܒܚܪܝܬܝܕܐ ܠܗܘܠܢܕܐ. ܐܙܝܢܘ ܦܐܫܢܘ ܫܬܘ ܕܝܣܐ ܕܥܪܢܘ ܠܗܡܒܘܪܓ ܘܕܝܣܐ ܐܙܝ ܠܗܘܠܢܕܐ. ܒܣ ܟܡܚܘܐ ܐܘ ܠܚܡܝܕܝ ܒܗܘܠܢܕܐ ܗܘܐ. ܘܫܘܓܠܐ ܕܝ ܡܕܡܝܕܝ ܣܝܡܘ ܗܘܐ، ܘܐܘܢܘ ܫܘܓܠܝ ܗܪ ܟܫܠܒܐ ܝܗܘܐ، ܘܩܐܡ ܗܘܝ ܫܘܓܠܝ ܒܨܝܐ ܕܐܠܗܘ ܕܝܕܐ. ܬܡܐ ܒܗܘܠܢܕܐ، ܘܦܐܫܢܘ ܒܗܘܠܢܕܐ، ܘܕܠܘ ܟܠܘܝܘ ܡܠܝ ܓܬܣܡܢܘ ܓܘܕܘ. ܐܙܝܢܘ ܠܠܝܘ ܠܡܫܬܘܬܘ ܕܘ ܥܡܝܕܢ، ܥܙܝܡܘܝܘ ܘܝܢܘ، ܟܬܘܐ ܙܡܘܪܘ ܢܘܟܪܘܝܘ، ܙܘܡܪܘܐ، ܒܣ ܐܘܢܘ ܥܝܢܝ ܥܠ ܐܘ ܡܝܩܪܘܦܘܢܝܕܐ ܗܘܐ، ܡܠܝ ܕܫܘܦܥ ܒܪܒܢܕܝ ܕܝ ܕܡܢܘ ܡܝܩܪܘܦܘܢܝܕܐ. ܝܥܢܝ، ܐܒܝܥܬ ܓܢܘܬ ܠܗ ܡܢܕܝ ܣܢܐ. ܐܝ، ܠܘ. ܠܘ ܕܓܘܢܘܢܐ، ܒܣ ܕܘܪ ܕܡܘܝܕܢܘ ܠܗ ܡܢܝ. ܠܘ ܙܡܘܪܘ. ܘܡܕܠܝ ܣܬܐ. ܡܕܠܝ، ܟܘܕܥܬ ܕܪܒܘ ܡܕܠܝ، ܐܝܠܢ ܗܘܠܢ ܐܝ ܡܕܝܢܘܝܬܘ ܠܒܪܝܬܘ. ܘܐܚܢܐ ܟܠܢ ܐܢܐ ܒܢܝ̈ ܕܓܒܘܪܐ ܝܢܐ. ܘܡܕܐ ܐܝܢܐ ܩܐ ܕܘܝܠܢ ܩܡܘܬܝܢܐ ܢܝܫܘ، ܠܝܬ ܡܕܐ ܕܠܐ ܡܘܛܝܢܐ ܠܗ. ܒܣ ܓܠܘܙܡ ܒܩܡܝܬܘ ܡܚܬܝܢܐ ܢܝܫܘ ܠܩܡܘܬܝܢܐ. ܐܘܢܘ ܡܚܬܘܐ ܠܝ ܢܝܫܘ ܡܪ ܠܝ ܟܕܘܝܢܘ ܙܡܘܪܘ ܠܘ ܥܡܘ ܣܘܪܝܘܝܘ. ܒܕܐ ܠܝ ܡܫܪܐ ܠܝ ܠܐ ܬܘܐ ܙܡܝܪܘܬܘ، ܠܘ ܕܥܝܢܘ ܡܢ ܣܡܢܘ. ܡܕܠܝ ܐܘ ܩܢܝܘ ܒܩܡܝܬܘ ܟܬܘ ܠܝ ܢܘܫܘ ܠܝܬܘ ܕܩܘܝܡ ܪܝܫܘ ܐܠܝܢܐ ܡܕܪܡܢ ܫܡܘ ܘܟܝܘܢܘ ܕܡܗܠܘܫ ܠܗ ܠܒܝܢܐ. ܚܠܝ ܟܘܢܘܦ ܚܒܪܐ ܐܥܡܝ. ܘܩܐܡ ܒܬܪ ܕܘܬܝܢܐ ܠܝ ܡܫܬܘܬܘ. ܝܥܢܝ ܟܝܒܐ ܚܕ ܕܘܡܪ، ܗܘܟܐ ܒܘ ܙܒܢܐ ܕܦܟܪ ܠܘܟ ܕܢܬܫ ܠܘܟ ܡܝܟܪܘܦܘܢ ܡܘ ܒܕܐ ܠܘܟ ܕܟܬܒܬ ܡܐܡܪ̈ܐ ܡܕܘܢܐ. ܐܘܡܘܪܘ ܚܙܐ ܠܘܟ ܐܝܡܐ ܗܦܬܕܘܟ ܐܘܡܘܪܘ ܐܝ ܕܪܒܘ. ܟܘܬܘܝܢ ܒܣ ܬܘܠܘܝܢ ܚܕܝ ܚܙܢܐ. ܡܠ ܝܘܡܘ ܡܘܦܩܢܢ. ܠܘ ܒܝܘܝܢ ܠܢܘܫܘ، ܒܣ ܬܘܠܘܝܢ. ܡܕܠܝ ܐܘ ܡܝܟܪܘܦܘܢ ܒܓܘܐ ܕܝ ܡܫܬܘܬܘ ܡܝܕܐ ܠܟ ܛܘܥܝܢܘ. ܒܚܝܕܝ ܚܠܝ ܗܘܝ ܗܝܒܐ ܓܠܒܐ ܒܓܘܐ ܕܝ ܡܫܬܘܬܘ. ܝܥܢܝ ܦܩܣ ܠܝ ܓܠܒܐ، ܡܗܠܗܠ ܠܗ ܓܠܒܐ، ܘܗܘ ܐܒܝܥܝ ܢܘܚܢܘ ܡܘ ܡܣܪܚܘ. ܐܝ ܡܪ ܠܝ ܟܝܬܘ ܒܗܪܘ ܒܘ ܕܪܒܢܘ. ܐܘܢܘ ܡܚܬ ܠܝ ܒܠܒܝ، ܡܪ ܠܝ ܟܕܘܝܢܘ ܙܡܘܪܘ ܠܘ ܥܡܘ ܣܘܪܝܘܝܘ. ܫܦܝܪܘ. ܟܬܘܐ ܙܡܘܪܐ ܠܘ ܟܘܕܥܢܘ ܒܗܘܠܢܕܐ ܚܐ، ܒܣ ܐܝܢܐ ܩܐ ܕܐܙܝܢܘ ܗܘ ܚܙܐ ܠܝ. ܡܝܘܐ ܝܠܗ ܐܚܘܢܘ ܐܫܡܗ ܢܘܪܝ، ܒܣ ܒܬܪ ܟܬܘܐ ܝܠܗ ܕܝܘܩܐ، ܟܘܡܫܐܠܢܘ ܥܠ ܕܝܘܩܐ، ܕܝܘܩܐ ܠܝܬܘ، ܟܝܬ ܢܘܟܪܘܝܐ. ܒܬܪ ܗܢܝ ܗܢܟ ܚܙܠܐ ܠܝ، ܡܪܗ ܬܘܠܘܟ ܣܡܝܢܐ ܕܘܪܘܫܐ ܥܡ ܚܕܘܕܐ، ܣܡܠܢ ܫܬܘ ܕܘܪܘܫܐ ܥܡ ܚܕܘܕܐ. ܪܚܡܐ ܠܝ ܡܪܗ ܟܝܒܘܟ ܐܘܬܐ ܕܠܘ ܚܘܕܪܘ ܣܬܐ، ܟܬܠܢ ܚܘܕܪܘ. ܒܣ ܟܬܘܐ ܚܘܕܪܐ ܓܠܒܐ، ܟܪܩܢܘ ܚܠܝ ܐܘ ܚܘܕܪܘ ܪܒܘ، ܕܝ ܡܕܝܢܬܘ ܗܝܢܝܘ، ܐܙܝܢܘ ܠܘ ܚܘܕܪܘ. ܒܩܝܘܡܘ ܕܩܝܡܢܘ ܗܘܠܝ ܓܠܒܐ ܡܥܕܪܘܢܐ، ܝܥܢܝ ܐܝ ܕܪܒܘ ܕܘܡܢܘܟ ܡܐ ܟܠ ܕܘܟܬܘ ܥܡܘ ܣܘܪܝܘܝܘ ܡܥܘܠܐ ܠܝ. ܚܝܦܘ ܠܛܪܐ ܠܗ ܕܡܘܠܝܢܘ ܫܘܪܝܬܘ ܩܘܪܢܘ ܝܠܝ ܠܐ ܡܫܬܘܬܘ ܠܐ ܚܓܐ، ܘܡܩܕܡ ܠܝ ܐܫܡܘ ܒܐܫܡܘ، ܐܫܡܘ ܒܐܫܡܘ، ܥܒܪܢܘ ܒܝܢܐ ܕܘ ܥܡܘ. ܥܘܕ ܐܬܟܪ ܠܘܟ ܐܘ ܡܝܩܪܘ ܕܢܘܪܝ ܡܛܘ، ܕܟܬܒܐ ܐܘ ܙܡܘܪܘ ܕܓܘܕܐ ܕܩܢܫܪܝܢ. ܐܘܢܘ ܟܘܕܥܢܘ ܕܡܝܢܐ ܐܘܢܘ ܣܬܐ ܐܫܡܘ ܡܐ ܡܘܙܝܟܐ ܕܥܬܝܩ̈ܐ، ܟܘܕܥܢܘ ܒܥܕ ܡܢܝ ܢܦܝܩܘܐ ܒܩܡ ܕܓܘܕܐ ܕܩܢܫܪܝܢ ܗܘܠܢܕܐ، ܟܬܒܐ ܒܬܪ ܓܘܕܐ ܕܝܘܢܘ، ܟܬܒܐ ܓܘܕܐ ܕܛܘܪ ܥܒܕܝܢ، ܟܬܒܐ ܓܘܕܐ ܕܕܘܒܥܪ ܒܪܘܝܘ. ܝܥܢܝ ܟܡܢܘ ܐܘ ܡܘܙܝܟ ܗܕܝ ܗܕܝ ܡܫܪܐ ܗܘܐ ܠܗ ܬܡܘ، ܐܠܐ ܐܘܟܐ بشكل غالبي ܐܘܟܐ. ܐܝܢܐ ܩܕ ܙܘܡܪ ܘܝܢܘ ܬܘܪܟܘܝܘ، ܐܢܐ ܕܠܕܥܝ ܘܝܠܝ. ܗܢܐ ܠܕܥܝ ܘܝܠܝ، ܒܣ ܐܘܢܘ ܟܝܒܝ ܕܘܡܪܢܘ، ܐܘܢܘ ܡܩܡܢܐ ܡܫܪܐ ܠܝ، ܒܣ ܒܘ ܣܘܪܝܘܝܘ ܟܝܒܝ ܕܘܡܪܢܘ ܟܠܢ ܐܘܟܐ ܒܫܬܘ ܚܕܘ ܡܫܪܐ ܠܢ. ܒܣ ܐܘܢܘ ܗܘܝ ܠܝ ܓܕܘ، ܝܥܢܝ chance ܓܠܒܐ ܛܘ، ܐܘ ܥܡܘ ܣܘܪܝܘܝܘ ܢܦܩ ܠܝ ܡܘܪܘ. ܐܝܢܐ ܩܕ ܐܘ ܥܡܘ ܣܘܪܝܘܝܘ ܢܦܩ ܠܝ ܡܘܪܘ، ܡܚܠܩ ܠܝ ܕܘܣܬ ܪܒܐ. ܒܡܩܪ ܗܘܝ ܠܘܟ ܡܘܪܘ، ܓܡܚܟܬ ܒܬܪ ܡܘ ܬܠܦܘܢ، ܟܬܠܢ ܬܠܦܘܢ، ܘܐܘܢܘ ܒܬܘܪܟܝ ܠܐ ܟܦܗܡܢܘ ܐܠܘ، ܠܘܙܡ ܗܬ ܡܝܕܬ ܐܘ ܬܠܦܘܢ. ܟܠܐ ܥܡܢ ܡܝܩܪܘ ܥܙܝܙ ܡܣܥܘܕ ܡܐ ܐܣܛܢܒܘܠ. ܐܝ ܡܠܬܐ ܛܪܝܘ ܐܠܘܟ. ܝܐ ܣܘܪܝܘܝܘ ܟܡܫܓܠ. ܐܚܙܘ ܐܙܠܗ. ܩܦܬ ܠܗ، ܐܘܟܝ. ܐܘܟܝ. ܘܥܡܐ ܡܩܪ ܗܝ ܡܘܪܘ ܐܠܘܟ. ܡܬܝܩܢܐ ܕܐܝܕܪ ܒܘ ܕܘܡܢܘ ܠܘܟ. ܝܥܢܝ ܠܘܟ ܬܡܘ ܟܣܝܬ، ܗܫ ܠܘ؟ ܒܐ 84، 85، ܡܘܦܩ ܠܝ ܐܘ ܟܣܝܬܢܘ، ܐܝܡܘ ܠܒܝ ܟܐܝܒܘܝܘ، ܚܙܝܬܘ ܕܥܝܢܝ ܥܬܡܬܘܝܘ، ܐܝܕܘ ܟܬܝܕܝ ܚܒܒܬܘܝܘ، ܥܠ ܒܘܠܝܘ ܠܐ ܟܡܛܥܘܝܘ. ܐܝܡܘ ܠܒܝ ܟܐܝܒܘ. ܩܝܘ ܗܘܟܐ ܗܘܠܘܟ ܠܝܓܘ ܟܣܝܬ ܐܘ ܐܫܡܢܘ. ܐܝ ܩܡܪܐ ܬܪܓܘ ܗܐ، ܬܪܘܡ ܩܪܘ ܐܫܡܘ ܐܝܣܪܬܘ، ܘܟܣܝܬ ܩܡܘܝܘ ܒ85 ܗܘܐ. ܟܡܬ. ܐܘ ܟܣܝܬ ܡܩܡ ܒ84 ܗܘܐ، ܒܣ ܠܘ ܢܦܩ ܓܠܒܐ، ܒܣ ܗܢܘ ܢܦܩ ܪܫܡܘܝܬ، ܦܪܣ ܠܝ، ܘܐܝܢܐ ܩܠܝܘ ܠܬ ܗܘܐ ܠܢ ܕܝܘܩܐ ܓܠܒܐ، ܚܕܝܬܢܐ ܓܗܐ. ܥܒܝܪܝܢܐ ܠܘ ܐܣܬܘܕܝܘ، ܒܣ ܪܟܘ ܥܠܝܢܐ ܓܠܒܐ ܛܝܡܘ، ܘܨܝܬ ܓܠܒܐ ܘܫܘܪܝܬܘ. ܨܝܬ ܓܠܒܐ ܒܫܘܩܘ ܘܡܩܕܡܬ ܗܘܝ ܠܝܘ ܪܟܠܡ، ܘܐܠܗ ܛܪܠܗ ܕܡܚܠܩܢܘ ܕܘܣܬ ܓܠܒܐ ܪܒܐ، ܝܥܢܝ، ܘܒܬܪ ܡܠܝ ܟܠ ܫܬܘ ܓܡܘܠܝܢܘ ܫܘܪܝܬܘ. ܘܡܝܪܬ ܟܚܙܝܢܘ ܗܪܟܐ ܒܘ ܟܣܝܬܝܕܘܟ، ܡܘ ܫܘܪܘܝܘ ܕܡܠܐ ܠܘܟ ܟܣܝܬܬ، ܟܘܙܡܪܬ ܥܠ ܩܪܝܘܬܘ، ܟܘܙܡܪܬ ܥܠ ܓܒܘܪܐ ܒܝܢ ܕܘ ܥܡܘ، ܘܡܝܪܬ ܗܘܝ ܒܘܫ ܟܠ ܕܘ ܬܦܨܘܠ ܒܬܪ ܠܐ ܟܣܝܬܝܕܢ ܕܣܘܪܝܘܝ ܙܝܕܝ، ܟܠܗ ܟܡܢܘ ܒܘܫ ܒܝܠܢܘ ܡܕܘܡܐ ܠܗ. ܘܡܝܪܬ ܟܚܙܝܢܘ ܗܪܟܐ. ܐܠܘ ܡܝܪܬ ܟܡܢܘ ܕܘܕܥܢܘ ܟܡܚܬ ܠܘܟ ܐܫܡܐ ܐܝܡܝ ܠܒܘ ܟܐܝܒܘܝܘ ܩܝܘ. ܘܩܛܪܝܕܘܟ ܘܕܪܬܝܕܘܟ ܡܢܘ ܕܡܚܬ ܠܘܟ ܐܫܡܐ ܐܝܡܝ ܠܒܝ ܟܐܝܒܘܝܘ. ܠܘ ܠܒܝ ܘܒܣ ܟܐܝܒܘ، ܠܒܐ ܕܟܠܢ ܟܐܝܒܘ. ܓܠܘܐ ܠܢ، ܒܘ ܙܒܢܘ، ܛܪܐ ܠܢ ܐܝ ܐܪܥܘ ܕܒܝܬ ܢܗܪܝܢ، ܘܥܦܪܘ ܕܛܘܪ ܥܒܕܝܢ، ܐܝ ܕܘܟܬܘ ܕܚܕܟܘ ܡܝܬܘܠܕ ܐܝܒܗ ܟܘܕܥܬ ܡܩܐ ܨܥܒܘܝܘ. ܝܥܢܝ ܢܘܫܘ ܦܫܝܛܘ ܠܘ ܟܘܛܘܪܐ ܡܝ ܕܘܟܬܝܕܗ. ܘܬܠܦܘܢ ܥܡܢܐ ܕܝ ܣܢܐ ܚܘܠܝ ܐܝܣܚܩ، ܒܬܪ ܓܡܕܘܡܝܢܐ. ܒܪܝܟ ܪܡܫܘ ܠܝ ܬܚܪܣܬܝܕܢ ܡܝܩܪܘ ܥܙܝܙ ܡܣܥܘܕ ܡܐ ܐܣܛܢܒܘܠ. ܒܫܝܢܐ ܘܒܫܠܡܐ. Buyurun. ܒܫܝܢܐ ܚܘܠܘ. ܥܡܝܢܐ ܗܬ ܒܫܝܢܐ. ܐܝ، ܥܡܝܟܘܢ. ܐܝ ܕܪܒܐ ܗܬ ܒܚܟܝܬ، ܛܘܝܐ ܗܬ ܘܓܒܝܟܘ ܬܡܘ. ܕܘܣܝܐ ܒܘ ܛܘܝܢܐ، ܐܚܢܐ ܒܐܣܛܢܒܘܠ ܓܠܒܐ ܟܘ ܡܬܚܙܝܢܐ ܐܠܟܘ ܕܟܬܬܘ ܗܘܟܐ جماعة ܪܒܬܘ ܘܒܐܘܪܘܦܐ ܟܠܗ، ܘܐܘܢܘ ܘܥܙܝܙ ܒܝ ܡܣܥܘܕ ܡܙܝܙܚ ܡܝܩܪܬܘ ܒܝ ܡܣܥܘܕ. ܟܘ ܦܘܠܚܢܘ ܒܘ ܡܘܬܘܥܝܬܘܢ ܒܐܣܛܢܒܘܠ ܡܐ ܐܫܢܐ ܝܪܝܟܐ. ܟܘ ܒܝܢܘ ܫܠܡܘ ܠܘ ܥܡܝܕܢ ܘܡܝܩܪܘ ܕܐܕܝܘ ܒܘ ܐܣܬܘܕܝܘ ܐܕܝܘ ܡܐ ܥܡܝܟܘ، ܟܘ ܚܘܙܝܢܐ ܢܡܪܟܐ ܟܘ ܦܪܓܢܘ ܥܠ ܟܠܟܘ. ܘܐܝܣܚܩ ܝܥܩܘܒ ܟܘܕܥܢܐ ܡܐ ܐܫܢܐ ܝܪܝܟܐ، ܗܫ ܟܘܕܥܢܐ ܠܘ ܒܚܫܝܘ ܕܘ ܒܒܘ. ܘܟܘܕܥܢܘ ܐܝ ܥܝܩܘܬܘ ܕܥܫܐ ܗܘܐ ܒܐܘܪܘܦܐ ܡܢ ܬܡܠܗ، ܘܥܡܝ ܚܨܬܐ ܒܡܩܐ ܦܠܚ ܠܗ ܘܚܕܡ ܠܗ، ܠܓܢ ܘܫܘܓܠܝܕܗ ܕܐܕܝܘ ܡܐ ܟܕܝܘ ܐܝܒܗ، ܟܕܝܘ ܐܘ ܡܠܟܘ ܕܙܡܘܪܐ. ܬܘܕܝ ܚܘܠܘ. ܙܡܪ ܠܗ ܙܡܪܝܘܬܘ ܓܠܒܐ ܒܣܝܡܐ ܕܟܝ، ܥܠ ܢܝܫܬܘ ܕܘ ܣܝܦܘ، ܘܥܠ ܠܓܬ ܫܬܗܘܝ ܒܘ ܐܬܪܘ، ܘܥܠ ܟܠ ܡܕܐ. ܘܒܐܣܛܢܒܘܠ، ܐܚܢܐ ܐܝ جماعة ܕܐܣܛܢܒܘܠ ܓܠܒܐ ܟܘ ܪܚܡܝܢܐ ܠܗ، ܟܘܬܐ ܓܠܒܐ ܟܘ ܪܐ ܠܪܟܐ، ܘܟܘ ܚܘܙܝܢܐ ܠܗ، ܘܟܘ ܝܩܪܝܢܐ ܐܝܒܗ ܓܠܒܐ. ܘܡܪܟܐ ܟܘ ܒܝܢܐ ܫܠܡܐ، ܟܘ ܢܘܫܟܢܘ ܥܝܢܐ، ܘܐܝ جماعة ܝܬܘܬܐ ܕܟܬܝܘ ܬܡܘ ܟܠܗ، ܫܠܡܐ ܘܝܩܘܪܐ ܠܟܠܗ. ܘܠܘ ܦܪܘܣ ܚܙܘܘ، ܣܘܪܝܘ ܨܦܝ. ܟܛܠܒܝܢܐ ܡܢ ܐܠܗܐ ܕܐܘ ܥܡܠܝ ܕܗܘܐ ܠܗ ܟܘܫܘܪܐ، ܘܕܐܘ ܥܡܠܝ ܗܘܐ ܩܝܡܐ ܥܠ ܪܓܠܗ. ܬܘܕܝ ܣܓܝ. ܣܓܝ ܬܘܕܝ ܠܘ ܬܠܦܘܢܝܕܘܟ ܐܒܪܬ ܚܘܠܘ، ܘܗܬܘ ܐܝܩܪܬܘ ܡܫܡܗܬܘ، ܐܢ ܐܓܕܬܟܘ ܡܫܬܥܠܗ ܕܘܪܘ ܓܠܒܐ ܒܘ ܣܝܦܘ، ܘܟܝܒܝ ܕܐܘܡܪܢܘ، ܐܝܢܐ ܩܠܝܘ ܥܝ ܘܪܕܘ ܕܨܦܝܘ ܐܕܝܘܡ ܚܡܝܢܢ ܠܐ ܬܘܐ ܗܪܟܐ. ܘܟܠܢ ܪܫܝܢܐ ܟܝܦܘ ܝܘ ܩܘܡ ܕܐ ܣܘܗܕܐ، ܘܬܥܒܬܟܘ ܓܠܒܐ ܝܘ ܥܡ ܐܝ ܣܘܪܝܝܘܬܘ، ܫܠܘܡܐ ܘܐܝܩܘܪܐ ܠܘ ܥܡܘ ܕܟܘܥܘܝܫ ܒܐܣܛܢܒܘܠ ܟܠܗ ܠܓܡܥܝܕܢ، ܘܓܢܘܫܩܢܘ ܐܘ ܝܡܝܢܘ ܕܣܝܕܢܐ، ܗܘܝ ܠܢ ܡܘܪܘ ܓܠܒܐ، ܒܣ ܟܘܕܥܢܘ ܥܕܘ ܒܦܪܢܣܐ ܝܘ، ܟܬܠܝ ܚܒܪܘ، ܗܘܠܗ ܫܠܘܡܐ ܘܐܝܩܘܪܐ ܠܘ ܡܘܬ ܒܘ ܟܘܠܣܬܐ ܥܡ ܓܒܐ. ܥܠ ܥܝܢܝ ܐܘܟܐ ܝܘ، ܣܝܕܢܐ ܟܝܐ ܒܪܫܐ ܕܐܣܛܢܒܘܠ، ܘܐܘ ܡܘܬ ܓܘ ܥܝܬܘܢܘ ܝܘ، ܘܟܠܢ ܟܘܒܝܢܢ ܟܘ ܫܠܘܡܐ، ܘܟܬܐ ܚܒܪܘ ܡܝܢܝ ܕܡܫܓܢܘ ܥܡܝܟܘ، ܘܟܠܗ ܟܘܒܢ ܟܘ ܫܠܘܡܐ ܘܐܝܩܘܪܐ. ܦܘܫܘܢ ܒܫܠܘܡܘ، ܘܟܛܠܒܢ ܟܘ ܬܚܪܙܬܘ ܒܣܡܬܘ ܠܓܢܘ ܥܡܘ ܕܣܘܪܝܘ ܟܠܗ. ܫܠܘܡܐ ܠܝ ܐܝܩܪܬܘ ܘܠܠܝܘ ܛܘܒܘ. ܥܠ ܥܝܢܝ ܝܐ. ܬܘܕܝܘܬܘ ܠܗ ܒܘܢܘܝܐ. ܫܠܘܡܐ ܠܐܣܛܢܒܘܠ. ܫܟܦܐ. ܐܘܢ ܟܡܬܝܩܢܘ ܒܐܣܛܢܒܘܠ ܟܝܬܘ ܣܢܝܩܘܬܐ ܠܡܘܙܝܟ ܣܘܪܝܘܝܐ ܓܠܒܐ. ܘܓܒܘܪܢܘ ܒܝܪܚܘ ܐܪܒܥ ܚܡܫ ܟܘܪ̈ܐ ܐܙܝܢܘ ܟܝܬܘ ܒܘ ܒܝܬ ܛܘܣܘ، ܟܡܝܠܗ ܐܘ ܗܘܠܢ ܝܫܝܠܟܘܝ، ܟܝܬܘ ܪܕܝܣܘܢ ܐܘܬܝܠ ܚܡܫܘ ܟܘܟܒ̈ܐ، ܚܕ ܝܘܡܘ ܒܡܫܬܘܬܘ ܟܚܪܢܘ ܟܬܠܝ ܘܪܕܘ ܚܕܬܐ ܕܡܛܝܘ ܠܗ ܐܕܝܘܡ ܠܘ ܕܘܝܕ، ܦܩܣܐ ܠܫܢ ܐܘ ܕܘܝܕ، ܕܘ ܫܠܡܬܐ ܠܗ اليوم. ܐܘ ܕܢܝܐܝܠ ܐܣܬܐ ܥܡ ܓܒܐ، ܐܘ ܬܘܡܣ ܐܬܠܘܬ ܥܡ ܚܕܘܕܐ ܘܟܐ ܡܡܛܝ ܠܗ. ܬܘܕܝ ܐܠܗ ܘܐܚܘܢ ܚܪܢܘ ܐܣܬܐ ܠܕܥܢܘ ܡܝܟܐܝܠ. ܡܡܛܐ ܠܗ ܠܝ ܘܪܕܘ، ܟܠܗ ܐܫܡܝ ܟܬܝܒܘ ܐܥܠܐ، ܐܡܪ ܠܝ ܐܝ ܘܪܕܬܐ ܠܡܢ ܡܛܝܘ ܠܗ؟ ܣܡ ܠܝ ܡܪܥܐ ܩܡ ܫܝܐ ܠܝ، ܐܡܪ ܗܝ ܡܢ ܠܘܙ ܠܐ ܡܐ ܗܘ ܡܛܝܘ ܠܗ، ܘܚܪ ܠܝ ܐܝܢܐ ܩܠܝܘ ܟܠܗ ܥܙܝܙ ܡܣܘܕ، ܘܬܡܘ ܒܬܪ ܗܘܝ ܠܢ ܐܣܘܪ̈ܐ ܓܠܒܐ ܩܘܝܐ ܥܡ ܚܕܘܕܐ. ܦܩܘܕ. ܫܦܝܪܘ ܓܠܒܐ. ܥܠ ܐܘ ܟܣܝܬܐ ܕܘܟ ܐܘ ܩܡܐ ܡܫܓܠܢ. ܐܡܪ ܠܘܟ ܟܬܘܐ ܒܠܘܬ، ܟܬܘܐ ܥܓܙܐ ܓܠܒܐ ܒܝܢ ܕܘ ܥܡܘ، ܘܐܝܢܐ ܩܐ ܕܐܬܝ ܡܓܠܘܐ ܠܗ. ܡܚܟܝ ܫܡܘ ܥܠ ܪܓܫܐ ܕܘܟ، ܐܝܘ ܐܕܪ ܒܘܟ ܡܚܡܐ ܠܘܟ ܐܘ ܟܣܝܬܢܘ ܕܝܕܘܟ. ܟܘܕܥܬ ܐܘܢܘ ܡܦܚ ܠܝ ܠܒܝ ܒܘ ܙܡܘܪܘ. ܘܚܠ ܠܝ ܠܟܦܘܝ ܓܠܒܐ ܛܘ، ܡܕ ܠܝ ܠܘ ܩܢܝܘ. ܐܘܢܘ ܐܝܢܐ ܩܕ ܡܫܝܠܐ ܬܡܢܝ. ܫܦܘܢܘ ܓܠܒܐ. ܟܝܒܝ ܕܐܘܡܪܢܘ ܒܠܟܐ ܐܘܢܘ ܐܘ ܡܘܪܘ ܢܥܝܡܘܢܘ. ܐܠܘ ܒܣ ܠܘ ܩܢܝܝܕܝ ܡܣܥܕ ܠܗ ܠܝ ܓܠܒܐ. ܟܘܬܒܝܢܘ ܐܝ ܙܡܪܬܘ ܡܟܡܠܘܝܢܘ ܠܗ، ܟܠܗ ܡܠܦܘܢܘ ܐܝܣܚܘܩ ܗܪܟܐ، ܡܠܦܘܢܘ ܓܠܒܐ ܩܘܝܘ ܝܘ. ܟܬܘܝ ܠܝ ܟܝܘܢܘ، ܡܕ ܡܟܡܠܘܝܢܘ ܐ ܙܡܝܪܘܬܘ ܟܠܗ، ܡܘܒܠܘܝܢ ܟܠ ܢܩܠܐ ܓܒ ܡܠܦܘܢܘ، ܓܒ ܟܘܗܢܘ، ܕܚܘܝܪ ܐܥܠܝܗ ܚܘܙܐ ܡܢ ܟܝܬܘ ܢܘܩܘܨܘ ܐܦܐ. ܒܣ ܡܩܕ ܣܝܡܝܘܐ ܠܘ ܣܝܡܝܘܐ ܡܠܬܘ ܠܘ ܡܫܚܠܦܝ ܗܘܐ. ܘܐܝܢܐ ܩܠܝܘ ܩܘܝܘ ܝܘ، ܙܘܕ ܐܘܡܪܢܘ ܐܝܢܐ ܩܠܝܘ ܣܘܪܝܝܕܝ ܓܠܒܐ ܩܘܝܘ ܝܘ. ܡܫܝܠܝܢܐ ܡܢ ܟܘܡܢܘ، ܡܢ ܟܡܕ. ܒܗܝ ܐܕܪ ܒܚܘܙܐ ܗܘܐ ܐ ܙܡܝܪܘܬܐ ܕܟܬܒܬܐ ܠܗ. ܦܩܘܕ. ܡܠܦܘܢܝܬܘ، ܐܘ ܡܠܦܘܢܘ ܐܝܣܚܘܩ، ܚܝܪܘ ܥܠ ܡܝܠܗ. ܥܠ ܡܝܠܗ ܕܘ. ܠܘ ܫܦܩܘܢܘ ܠܘ ܡܠܦܘܢܘ، ܡܠܦܘܢܐ ܡܠܝ، ܘܟܬܘܐ ܟܘܗܢܐ ܓܠܒܐ، ܘܥܘܕܝܢܐ ܩܝܐ ܡܠܦܘܢܐ ܝܢ ܕܗܘܢ. ܒܣ ܝܣ ܠܐ ܬܝܐ ܠܝ ܢܘܟܪܘܝܘ. ܝܥܢܝ ܠܘ ܦܗܡܝܢܐ ܦܘܕܘ. ܐܘܟܝ. ܬܘܕܝ ܡܬܐ ܓܠܒܐ، ܕܘܟܬܢ ܗܪܟܐ ܐܘ ܡܠܦܘܢܘ ܐܝܣܚܘܩ ܝܣܢ ܩܕ ܡܠܦܘܢܘ. ܟܒܥܝܢܐ ܕܐܘܡܪܠܢ ܥܠ ܐܝܣܚܘܩ ܝܥܩܘܒ، ܥܠ ܐ ܙܡܝܪܘܬܝܕܗ، ܦܩܘܕ ܡܠܦܘܢܘ ܟܝܒܘܟ ܩܝܡܬ. ܬܘܕܝ ܣܓܝ ܚܘܬܐ ܡܚܒܝ. ܟܘܡܢܘ ܒܪܚܪܡܫܘ ܡܝܩܪ̈ܐ ܐܘܪܚܐ ܝܕܝܕ̈ܐ ܕܥܠ ܠܒܝ، ܟܠܟܘ ܓܠܒܐ ܡܝܩܪ̈ܐ ܗܬܘ ܥܠ ܠܒܝ ܒܣܘܪܘ. ܟܘܡܢܘ ܒܪܚܪܡܫܘ ܐܠܟܘ ܘܠܡ ܦܪܓܘܢ̈ܐ ܕܥܠ ܐܘ ܣܘܪܝܘ ܙܬ. ܟܘܡܢܘ ܓܠܒܐ ܐܪܓܫܝܕܝ ܒܣܝܡ̈ܐ ܝܢܐ، ܘܓܠܒܐ ܦܨܝܚܘ ܝܢܘ ܒܡܝܩܪܘܬܘ ܕܐܝܣܚܘܩ ܝܥܩܘܒ، ܕܟܬܝܘ ܙܡܘܪܘ ܓܠܒܐ ܡܫܡܗܘ، ܘܝܕܝܥܘ ܒܝܢ ܕܘ ܥܡܝܪܢ ܟܠܗ، ܒܣܘܪܘ ܓܠܒܐ ܘܥܡܘ، ܝܥܢܝ ܟܘ ܡܨܠܐ ܥܠ ܐ ܙܡܝܪܘܬܝܕܗ، ܕܟܬܢܐ ܓܠܒܐ ܐܘܡܬܢܝܘܬܘ، ܘܕܟܬܢܐ ܗܘܟܐ ܡܝܚܘܒܘ ܕܠܒܐ ܟܘ ܡܘܦܩܝ ܘܟܘ ܙܡܪܝ. ܟܘ ܛܠܒܢܘ ܠܗ ܟܘܫܘܪܐ ܐܡܝܢܐ ܒܚܩܠܘ ܕܝ ܡܘܣܝܩܝ ܣܘܪܝܝܬܘ، ܘܟܛܠܒܢܘܟܘ ܚܝ̈ܐ ܒܣܝܡ̈ܐ ܐܠܟܘ ܕܟܬܬܘ ܚܐܨܪ̈ܐ ܘܠܥܡܐ ܕܣܘܪܝܝܐ ܓܘܢܝܐ ܟܠܗ، ܬܘܕܝ ܠܟܠܟܘ، ܘܪܡܫܐ ܛܘܒܐ، ܬܘܕܝ ܚܘܒ. ܬܘܕܝ ܠܝ ܚܘܒܝ. ܬܘܕܝ ܡܠܟܘܢܘ ܐܝܣܚܩ. ܡܬܝ ܟܬܠܢ ܗܪܟܐ ܥܠܝܡܐ، ܗܝ ܣܢܐ ܟܒܥܕܡܪ ܡܕܐ ܥܠ ܐܝܣܚܩ ܝܥܩܘܒ، ܦܩܘܕ ܒܫܝܢܐ ܐܬܬ، ܘܡܢ ܟܒܥܕܡܬ ܥܠ ܐܝܣܚܩ ܝܥܩܘܒ. ܫܠܡܐ ܥܠܝܟܘ، ܒܪܝܟ ܪܡܫܐ، ܫܡܝ ܐܪܝܘ، ܟܐܬܝܢܘ ܡܢ ܐܬܪܐ ܣܘܪܝܐ، ܡܝ ܩܡܫܠܘ. ܟܒܥܢܘ ܐܕܝܘܡܐ ܒܨܝܛܘܢܘ ܓܠܒܐ ܕܟܬܢܘ ܒܝܢܘܬܝܟܘ ܡܠܦܢܘ ܐܝܣܚܩ ܝܥܩܘܒ، ܡܝܩܪܘ، ܪܚܝܡܘ، ܥܙܝܙܘ ܥܠ ܠܒܝܢܐ، ܛܠܒܝܢܐ ܢܘܟ ܟܫܝܪܘܬܐ، ܛܠܒܝܢܐ ܢܘܟ صحة دائمًا، ܘܟܒܥܝܢܐ كمان ܕܐܠܗܐ ܕܘܒܐ ܚܝܠܘ ܘܚܠܡܢܘ ܠܘܐ ܒܪܘ ܕܚܠܬܝ ܘܒܣܡ، ܒܣܡ ܐܚܘ. ܬܘܕܝ ܓܠܒܐ، ܬܘܕܝ ܠܟ. ܫܠܡܝܬܘܟ ܡܛܢ. ܟܕܝܘܢܐ ܫܘܐܠܐ ܠܘ ܐܪܝܘ. ܟܐܬܐ ܡܢ ܣܘܪܝܐ، ܐܝܣܚܩ ܝܥܩܘܒ ܡܘܙܝܟ ܟܫܡܥܝܬܘ ܬܡܐ؟ ܦܩܘܕ، ܬܪܘܡܚܟܐ. ܫܦܩܘܢܘ ܐܢܐ ܡܝ 10 ܫܢ̈ܐ ܟܫܡܥܢܘ ܡܠܦܢܘ ܐܝܣܚܩ ܝܥܩܘܒ، ܟܬܠܗ ܙܡܪ̈ܝܬܐ ܥܠ ܐܘ ܣܝܦܘ ܓܠܒܐ ܟܪܚܡܢܐ ܐܝ ܙܡܪܬܝܘ، ܘܐܝ ܙܡܪܬܘ ܕܐܟ ܡܕܝܐ دائمًا ܗܠ ܠܥܕܘ ܟܫܡܥܢܐ. ܓܠܒܐ ܒܣܝܡܘ ܝܘ ܡܠܦܢܘ، ܛܠܒܝܢܐ ܢܘܟ ܟܫܝܪܘܬܐ ܓܠܒܐ، ܬܘܕܝ. ܣܓܝ، ܬܘܕܝ. ܬܘܕܝ ܠܘܟ. ܐܝܢܐ ܩܝܘ ܡܠܦܢܘ ܥܠ ܕܐܬܬ ܗܘܩܐ ܡܝ ܕܪܒܐ ܪܚܘܩܐ، ܟܡܬܝܩܢܢܘ ܐܝܢܐ ܙܡܝܪܬܘ ܛܠܒܬ ܡܝ ܐܝܣܚܩ ܝܥܩܘܒ، ܓܪܓ ܠܘܡܪ ܠܘ ܐܝܢܐ ܙܡܝܪܬܘ ܟܪܘܚܡܬ ܕܘܡܪ؟ ܐܟ ܡܕܝܐ. ܐܟ ܡܕܝܐ، ܫܡܝܥܘܬܘ ܐܝܣܚܩ ܝܥܩܘܒ. ܒܬܪ ܟܬܠܢ ܡܩܒܠܘܢܘܬܘ ܗܪܟܐ ܢܩܠܚܪܬܘ ܥܡ ܐܘ ܐܚܘܢܘ، ܚܘܙܝܢܐ ܐܘ ܐܚܘܢܘ ܡܢ ܟܕܡܪ، ܒܐܝ ܕܪܒܘܢܐ ܐܪܚܫܐ ܕܐܘ ܐܚܘܢܘ، ܠܐܚܘܢܐ ܐܘܩܐ ܙܡܘܪܐ، ܕܟܬܝܘ ܓܠܒܐ ܪܚܝܡܘ ܒܝܢܐ ܕܐܘ ܥܡܘ، ܘܕܟܬܝܘ ܐܙܡܝܪ̈ܘܬܝܕܐ ܐܘܡܬܢܘܝ̈ܐ. ܦܩܘܕ ܐܠܘܟ ܡܝܢܐ ܩܘܡܘ ܒܘܥܘ. ܒܪܝܟ ܪܡܫܐ ܠܟܠܝܟܘ. ܐܝܣܚܩ ܝܥܩܘܒ ܐܚܘܢܝܘ، ܐܠܘ ܐܚܘܢܘ ܕܐܘ ܥܡܐ ܣܘܪܝܝܐ ܟܠܝܐ. ܒܫܪܘܠܘܟ ܕܗܬܘ ܟܚܘܙܝܬܘ ܠܗ، ܐܚܢܐ ܠܟ ܟܚܘܙܝܢܐ ܠܗ. ܕܡܫܝܠܬ ܠܝ ܥܠ ܐܝ ܙܡܪܬܘ ܣܘܪܝܝܬܘ، ܟܝܬܘ ܚܒܪܘ ܟܐܡܪ ܚܙܝ ܐܘ ܦܠܚܘܢܘ. ܘܗܪܟܐ ܟܡܚܘܐ ܡܢ ܗܘܠܗ ܠܐܝܣܚܩ ܝܥܩܘܒ ܠܐܝ ܙܡܪܬܘ ܣܘܪܝܝܬܘ. ܗܢܘ ܝܘ ܦܠܚܘܢܝܕܐ ܕܟܡܚܘܐ ܐܘ ܥܕܘ 30 ܕCD، ܟܣܝܬܐ ܘܙܬܪ ܕܡܘܦܩ ܠܗ. ܘܗܢܝ ܠܘ ܠܓܢܝ ܝܢܐ، ܠܘ ܠܝ ܐܝܩܪܬܘ ܡܘܦܩܝܠܗ، ܐܠܘ ܠܘ ܥܡܘ ܣܘܪܝܝܘ. ܘܐܚܢܐ ܟܕ ܐܝܩܪܬܘ ܟܬܠܢ ܫܘܒܗܪܘ ܪܒܘ، ܟܡܬܝܩܢܘ ܕܠܘ ܒܘ ܙܡܘܪܝܕܐ، يمكن ܐܢܐ ܥܝܡܝܕܢ ܠܘ ܝܠܦܝܘ ܣܘܪܝܝܘ ܛܘ. ܒܠܟܐ ܓܠܒܐ ܡܟܘ ܟܘܕܥܢܐ ܐܘ ܐܒܪܝܕܝ، ܐܢܐ ܥܝܡܝܕܝ ܕܢܝܐܝܠ ܓܘܙܦ، ܓܘܕܘ ܕܚܐ، ܐܢܐ ܟܕܝܕܝ ܝܢܐ، ܐܒܪܙܝܢ ܕܐܝܣܚܩ ܝܥܩܘܒ ܝܢܐ، ܘܒܫܪܘܠ بواسطة ܕܐܝܣܚܩ ܝܥܩܘܒ ܗܘܢ ܙܡܘܪܐ ܪܚܡܐ، ܘܟܒܥܝ ܢܦܩܝ ܒܝܢ ܕܘ ܥܡܬ̈ܐ، ܘܡܫܓܘܠܝ ܠܫܘܢܬ̈ܐ ܘܙܡܪܝ ܠܘ ܥܡܬ̈ܐ ܒܣܘܪܝܝܘ. ܥܠ ܐܘܟܐ ܫܘܒܗܪܘ ܪܒܘ ܠܟܠܢܝܘ، ܘܟܝܬܠܝ ܐܘܢܣܐ ܫܘܒܗܪܘ ܪܒܘ ܒܐܢܐ ܥܝܡܝܕܝ ܘܒܐܚܘܢܝ ܘܒܒܪܙܝܕܝ طبعًا ܘܡܬܝܣ، ܕܟܢܦܩܝ ܒܝܢ ܕܘ ܥܡܘ ܣܘܪܝܝܘ، ܕܟܡܫܓܘܠܝ ܐܘ ܠܫܘܢܘ ܣܘܪܝܝܘ، ܟܠܢ ܟܘܕܥܝܢܐ ܓܠܒܐ ܡܥܠܡܝܕܢ ܠܘ ܟܡܫܓܘܠܝ ܣܘܪܝܝܘ. ܘܐܝܢܐ ܩܕ ܡܣܟܪܝܢܐ ܐܘ ܠܫܘܢܝܕܢ ܠܝܟܘܢܐ ܐܙܘܠܐ. ܥܠ ܐܘܟܐ ܠܟ ܟܒܥܢܘ ܕܡܘܨܦܢܘ ܘܕܘܡܪܢܘ، ܟܡܩܕܡܢܐ ܬܘܕܝܬܝܕܝ ܠܟܠܝܟܘ ܕܝܣܐ ܕܚܐܨܪܝܬܘ ܗܪܟܐ، ܘܟܬܠܝ ܐܝܩܪܘ ܠܟܠ ܙܡܘܪܘ ܣܘܪܝܝܘ. ܟܘܝܦܢܘ ܪܫܝ ܩܘܡܝܐ، ܗܢܟܢܐ ܕܟܡܥܝܫܝ ܐܘ ܠܫܘܢܘ ܣܘܪܝܝܘ. ܥܠ ܐܘܟܐ ܬܘܕܝ ܠܟܠ ܙܡܘܪܘ ܣܘܪܝܝܘ، ܟܒܥܢܘ ܟܠ ܐܝܩܪܬܘ ܬܘܝܠܗ ܙܡܘܪܘ ܣܘܪܝܝܘ، ܕܡܠܦܝ ܐܘ ܠܫܘܢܘ ܣܘܪܝܝܘ ܒܒܘܬܐ. ܬܘܕܝ ܠܟܠܝܟܘ، ܠܫܡܘܥܬܟܘ ܒܫܝܢܐ ܘܫܠܡܬܝ. ܬܘܕܝ ܓܠܒܐ ܡܬܝ. ܬܘܕܝ ܠܡܝܠܕ، ܬܘܕܝ ܠܡܝܠܕ ܚܘܠܘ ܝܘܣܦ، ܬܘܕܝ ܠܘ ܬܥܒܬܟܘ ܟܕ ܐܝܩܪܬܘ، ܬܘܕܝ ܠܘ ܕܢܝܐܝܠ ܟܕ ܐܒܢܐ ܡܕܝܕܘܟ ܓܘܕܐ ܕܐܚܐ، ܕܡܚܘܠܗ ܨܘܪܬܘ ܫܦܝܪܬܘ ܗܠ ܐܘ ܥܕܘ ܒܚܩܠܘ ܕܘ ܡܘܙܝܟ ܣܘܪܝܝܘ. ܟܬܠܢ ܬܠܦܘܢ ܚܘܠܝ ܐܝܣܚܩ ܡܕܝܢܐ ܠܗ، ܟܠܐ ܐܥܡܢ ܡܥܠܝܘܬܐ ܕܡܪ ܕܝܘܣܩܘܪܘܣ ܚܣܝܘ ܒܢܝܡܝܢ ܐܬܫ، ܒܪܟ ܡܪܝ ܐܒܘܢ ܡܥܠܝܘ ܠܝ ܬܚܪܣܬܝܕܢ ܣܘܪܝܝܘ ܣܬ. ܐܘܟܝ. ܐܝܢܐ ܩܝܘ ܟܡܝܩܒܛ ܐܘ ܬܠܦܘܢ ܒܩܝܘ، ܟܕܘܬܐ ܥܕܘ ܢܩܚܪܬܘ. ܐܝܣܚܩ ܝܥܩܘܒ، ܐܝ ܕܪܒܘ ܗܘܟܐ ܥܠܝ ܒܙܪܢܘ ܟܪܝܘ؟ ܡܠܠܘܟ ܐܘ ܟܣܝܬ ܩܡܘܝܘ ܒܬܪ ܓܠܒܐ ܚܝܦܘ ܡܕܘܡ ܠܗ. ܡܪܘܐ ܠܝ ܠܘܟ، ܐܘܢܐ ܡܚܬܘܐ ܠܝ ܢܝܫܘ ܒܩܡܘܬܝ، ܡܪ ܠܝ ܕܠܘ ܡܘܝܬܢܘ ܟܠ ܫܬܘ ܩܕ ܣܡܢܘ ܫܘܪܝܬܘ. ܘܗܘܟܐ ܐܕܝܘܡ ܐܝܢܐ ܩܕ ܣܡܢܘ ܐܘ ܚܫܘܝܕܝ، ܚܢܘ ܟܡܘ ܫܘܪܝܬܐ ܣܡ ܠܝ، ܗܢܝ ܟܡܘ ܫܢ̈ܐ ܒܚܩܠܘ ܕܘ ܡܘܙܝܟ ܣܘܪܝܝܘ ܝܢܘ، ܟܘܢܦܩ ܐܘ ܚܫܘܝܕܝ ܛܘ. ܟܠ ܫܬܘ ܟܘܢܦܩ ܫܘܪܝܬܘ. ܒܣ ܒܠܟܐ ܟܝܬܘ ܒܝܢܘܬܝܗܝ ܚܡܫܝܬ single، ܝܥܢܝ ܙܡܪܬܘ ܚܕܘ، ܐܠܘ ܒܣ ܐܘ ܡܕܐ ܕܐܘܢܘ ܩܕܪܢܘ ܘܚܝܠܘ ܡܕܠܝ ܡܘ ܥܡܘ ܣܘܪܝܘܝܘ، ܒܣ ܒܘ ܡܘܡܘܢܘ، ܟܝܒܝ ܕܐܡܪܢܘ، ܒ190 ܟܠܗ ܡܟܣܬܝ ܡܠܝܘ ܡܕܢܘ. ܡܟܣܝܬܐ ܠܐ ܡܙܒܢܝ ܗܘܐ. ܓܘ ܙܒܢܘ ܩܡܘܝܘ ܡܙܒܢܝ ܗܘܐ. ܗܘܝܐ ܗܘܐ réclame، ܒܣ ܒܬܪ ܡܕ ܢܦܩ ܐܘ ܢܘܠܘ ܐܘ internet، ܡܚܐ ܠܗ ܕܪܒܘ ܠܟܠܢ. ܠܟܠܗ، ܗܘܟܝܘ. ܡܚܐ ܠܗ ܕܪܒܘ ܠܘ ܪܒܘ ܠܘ ܢܥܝܡܘ، ܘܠܘ ܩܕܪܝܢܐ ܣܝܡܝܢܐ ܬܡܐ ܕܐ ܡܨܪ ܠܗ ܠܢ. ܝܥܢܝ ܡܢܕܝ ܡܘܦܩ ܠܢ، ܒܣ ܠܫܢ ܐܘ réclame ܟܘ ܡܦܩܝܢܐ ܠܗ. ܒܣ ܠܬܢܐ ܚܣܘܪܐ. ܐܚܢܐ ܓܠܘܙܡ ܘܒܝܢܐ ܥܬܝܪܘܬܘ ܠܙܡܪܬܘ ܣܘܪܝܝܬܘ، ܠܘ ܠܫܘܢܝܕܢ، ܟܘܕܥܬܝܢܐ ܩܐ ܢܥܝܡܘ ܥܘܡܪܗ 70 ܫܢ̈ܐ ܘ5 ܫܢ̈ܐ، ܕܝܘܠܦ ܚܒܪܘ ܡܘ ܫܘܪܝܬܘ، ܡܩܐ ܛܝܡܐ ܐܠܢ. ܓܠܒܐ ܛܝܡܐ ܐܠܢ. ܘܗܪܟܐ ܓܠܘܙܡ، ܝܥܢܝ، ܐܙܡܘܪܝܕܢ ܟܠܗ ܡܚܬܝ ܚܝܠܘ ܡܦܩܝ ܕܘܩܐ. ܠܘ ܢܟܣܘܠܐ. ܬܪܘ ܡܦܩܝ، ܐܘ ܚܡܢܐ ܕܠܘ ܩܘܕܪ ܡܘܦܩܣܬܐ، ܫܘܕܘܝܘ ܐܠܗ، ܐܘܢܘ ܕܘܝܢܘ ܠܗ، ܡܫܒܠܘܢܘ، ܕܙܝܢܘ ܐܥܡܐ، ܠܝ ܕܘܟܬܘ ܕܠܘܙܡ ܕܡܥܘܢܘ ܠܗ. ܗܘܝ ܥܘܡܪܝܢܐ ܡܛܝܢܐ ܠܘ ܥܘܡܪܢܘ ܒܬܪ ܡܘܥܕܘ ܡܟܣܝܡܝܢܐ. ܓܠܘܙܡ ܡܥܘܢܝܢܐ ܚܕܘܕܐ، ܡܝܩܪܝܢܐ ܚܕܘܕܐ، ܪܘܚܡܝܢܐ ܚܕܘܕܐ. ܘܒܪܙܝܕܝ ܬܠܦܠܗ ܘܐܡܪ ܥܡܘ ܟܘܒܥܢܘ ܠܝ ܙܡܪܬܘ. ܘܕܢܝܐܝܠ، ܐܘܢܘ ܟܬܠܝ ܥܕܐ ܝܐ ܐܡܪ ܠܝ ܐܘ ܩܘܠܘ ܕܠܘ ܒܣܡ ܕܝܕܝ ܠܘ ܟܘܒܝܢܘ. ܗܘܟܐ ܐܡܪ ܠܝ، ܒܣ ܐܡܪ ܠܝ ܟܕܘܒܝܢܘ ܐܠܟܘ، ܒܬܪ ܡܕ ܛܠܒܟܘ ܟܝܬܘ ܚܒܪܘ ܒܘ ܡܓܠܝܢ ܟܘܡܪ ܕܘܩ ܐܘ ܬܪܥܘ ܟܡܦܬܚ ܠܘܟ ܝܘ. ܘܗܢܐ ܟܝܢܐ ܩܐ ܕܝܩܝ ܟܡܦܬܚܐ ܝܘ. ܒܓܘܝܬ ܚܡܫ ܩܛܝܢܘܬܘ ܟܬܘܠܠܗ ܙܡܪܬܘ، ܘܐܒܪܗܡ ܣܬܐ ܥܝܢܝ ܡܕܘ ܐܡܪ ܥܡܘ ܟܘܒܥܢܘ ܙܡܪܬܘ، ܐܡܪ ܠܝ ܐܠܘܟ ܣܬܐ ܟܕܘܒܝܢܘ ܙܡܪܬܘ. ܘܗܘܠܝ ܠܙܡܘܪܐ ܐܘ ܚܕ ܕܛܠܒ ܠܗ ܡܢܝ، ܠܘ ܡܕܥܪ ܠܝ ܐܫ ܚܠܝܘ. طبعا ܠܓܘܪܢ ܕܘ ܚܝܠܐ ܕܝ ܐܘ ܡܕܐ ܕܩܘܕܢܘ. ܐܘܢܘ ܟܘܦܫܢܘ ܡܕܡܪܘܟ ܕܝ ܥܕܐ، ܐܝܢܐ ܩܐ ܟܘܚܙܝܢܐ ܕܡܘܦܩ ܠܘܟ ܡܢܝܘܢܘ ܪܒܘ ܕكاسيت ܘCDs. ܗܠܒܬ ܓܠܘܙܡ ܚܕ ܡܘܠܗ ܐܝ CD، ܡܘܠܗ ܐܘ كاسيت، ܒܡܝܠܗ ܬܫܥܝܬܘ ܝܘ، ܡܕܐ ܕܟܘܬܠ ܒܘܠܕ ܚܕ، ܡܕܐ ܕܝ ܦܨܝܚܘܬܘ، ܡܕܐ ܕܪܬܝܘ، ܡܕܐ ܠܒܢܘܝܘ. ܡܝܟܘ ܟܘܡܝܕܬ، ܡܝܟܘ ܐܘ ܓܘܒܢܘ، ܗܘܟܐ ܟܘܡܝܕܬ ܗܘܟܐ ܐܡܝܠܗ ܐܝ ܦܢܛܙܝܬܐ ܕܐ ܚܒܪܐ ܘܕܐ ܣܒܘܬܢܝ ܟܠܗ ܒܟ. ܚܒܝܒܝܕܢ، ܐܚܢܐ ܐܘ ܢܝܫܝܕܢ ܕܐ ܙܡܘܪܐ، ܐܘܢܘ ܐܝ ܫܚܨܝܝܕܝ، ܐܒܥܢܘ ܕܡܥܫܢܘ ܐܘ ܡܕܐ ܕܟܬܠܢ. ܝܪܬܘܬܘ ܕܢܐ ܐܒܗܘܬܝܕܢ، ܕܠܘ ܛܘܪܝܢܐ ܠܢ ܡܣܟܪܬܘ. ܐܒܥܢܘ ܟܠ ܢܩܠܐ ܕܡܥܫܢܘ ܐܝܕܐ ܩܪܝܬܘ ܟܬܠܢ، ܐܝܕܐ ܩܕܝܫܘ ܟܬܠܢ، ܕܝܪܘ ܟܬܠܢ، ܐܝܕܐ ܓܒܘܪܘ ܟܬܠܢ. ܡܢ ܗܘܝ ܒܝܢ ܕܘ ܥܡܢܘ ܕܝܕܢ، ܐܒܥܢܘ ܕܡܘܦܩܢܘ ܠܗ ܠܦܘܬܐ ܕܝ ܝܪܥܘ. ܟܠܢܘ ܫܘܛܪܘ ܚܘܙܐ ܘܫܘܡܥ ܠܫܢ ܐܘ génération، ܥܘܕܘ ܡܫܚܠܦ، ܥܘܕ ܗܘܝ génération ܚܪܢܘ، ܟܘܕܥܬ. ܒܣ ܬܘܕܝ ܠܡܘܪܝܘ ܕܝܣܐ ܟܘܫܡܥܝ ܐܫܘܪܝܬܝܕܝ، ܕܡܝܢܐ ܐܘ ܡܢܘܝܠ ܟܝܒܝ ܕܚܘܫܒܢܘ ܠܗ ܡܘ génération ܐܢܘ ܚܬܘ، ܒܣ ܟܘܙܘܡ ܪܙܡܝܪܘܬܝܕܝ، ܠܫܢܝ ܫܘܒܗܘܪܘ ܝܘ. ܐܘܦ ܐܘ ܕܘܝܕ، ܐܘܦ ܐܘ ܐܒܪܗܡ، ܗܝܢܐ ܡܢ ܕܘܝܐ ܙܡܘܪܐ. ܘܗܢܝ ܢܪܒܐ ܚܬܢܐ ܓܠܘܙܡ ܗܘܝܢܢ ܡܘܪܘ. ܓܠܘܙܡ ܣܘܢܕܝܢܢ، ܪܘܚܡܝܢܢ، ܡܝܩܪܝܢܢ، ܘܠܫܢ ܕܡܠܟܝ ܢܟܣܬܐ ܒܘ ܫܒܝܠܝܕܢ ܕܘܢ ܡܘܪܘ ܠܙܡܪܬܘ ܣܘܪܝܝܬܘ. ܐܚܢܐ ܕܠܘ ܗܘܝܢܐ ܡܘܪܘ، ܡܢ ܓܕܘܬܐ ܟܕܘܝܐ ܡܘܪܘ ܠܙܡܪܬܘ ܣܘܪܝܝܬܘ، ܡܐ ܟܕܘܝܐ ܡܘܪܘ ܠܠܫܘܢܘ ܣܘܪܝܘܝܘ. ܐܚܢܐ ܘܫܡܢܘ ܠܘ ܒܗܘܐ ܩܝܬܠܢ ܝܘ. ܠܢ ܐܒܗܘܬܘ، ܠܐ ܒܒܘܢܝܕܢ، ܒܘ ܕܡܬܐ ܨܒܘܥܐ ܘܡܡܛܠܗ ܠܘ ܝܘܡܢܘ. ܘܐܚܢܐ ܓܠܘܙܡ ܢܦܩܝܢܐ ܠܗ ܡܘܪܘ. ܦܬܝܚܐ. ܦܬܝܚܐ. ܘܚܐ ܐܝܢܐ ܩܐ ܕܡܬܚܩ ܒܐ ܟܣܝܬܬܝܕܘܟ ܘܐܘ ܡܘܙܝܟܝܕܘܟ ܟܠܗ ܗܢܝ ܚܕ ܓܝܫܬ 40 ܫܢ̈ܐ، ܟܘܦܘܪܘܟ ܟܠ ܢܩܐ ܐܘ ܙܡܘܪܝܕܘܟ ܟܘܝܐ ܥܠ ܩܕܝܫܐ، ܥܠ ܩܪܝܘܬܘ، ܗܫ ܡܝܩܡ ܡܐ ܙܡܘܪܐ ܓܠܒܐ ܚܪܢܐ ܣܬܐ ܕܕܠܗ ܒܬܪ ܕܙܡܪܝ ܥܠ ܡܕܘܢܢܝ، ܐܝܣܚܩ ܝܥܩܘܒ، ܐܘ ܡܪܐ ܕܚܬܟܘ ܡܬܚܩ ܒܗܘܟܐ ܗܘܐ. ܓܡܚܘܝ ܗܢܘ ܕܪܬ ܪܒܘ ܒܠܒܘܟ، ܡܫܡܥܬ ܐܘ ܩܘܠܝܕܘܟ ܠܘ ܥܡܘ ܟܠܗ. ܗܕ ܟܘܦܪܩܬ ܐܘ ܡܘܙܝܟ ܕܦܪܣܠܘܟ ܒܝ ܚܩܠܘ، ܡܠܐܠܘܟ ܚܩܠܘ ܣܘܪܝܝܬܘ ܒܘ ܡܘܙܝܟ ܣܘܪܝܘܝܘ، ܟܘܦܪܩܬ ܕܗܘܠܗ ܦܝܪܐ؟ ܐܘܢܐ ܢܘܩܬܐ ܐܢܐ. ܐܘܢܐ ܟܬܠܝ ܗܝܡܢܘܬܐ، ܐܕܝܘܡܐ ܡܝ ܗܢܝ ܙܒܢܐ ܟܝ ܒܝ ܕܘܡܢܐ 37، 38 ܐܫܢ̈ܐ، ܐܘ ܥܡܐ ܣܘܪܝܝܐ ܟܐܟܠ ܦܝܪܐ ܒܣܝܡܐ. ܠܐ ܟܐܡܪܢܐ ܕܟܢܐ ܡܠܦܢܐ ܕܩܪܐ ܠܝ كونسرفاتوريوم. ܐܘܢܐ ܠܐ ܟܐܡܪܢܐ. ܒܣ ܐܘܢܐ ܟܐܡܪܢܐ ܠܡܪܝܐ ܗܘܠܗ ܠܝ ܡܘܗܒܬܐ، ܟܬܠܝ ܩܘܠܐ ܒܣܝܡܐ. ܩܝ ܟܫܡܥܢܐ ܡܘ ܥܡܐ، ܘܟܐܕܥܢܐ ܚܕܘ ܩܘܠܢܐ ܙܠܝܠܐ ܫܠܐ ܫܡܥܢܐ. ܒܣ ܟܝܬܘ ܡܠܦܢ̈ܐ ܛܘܡܝܢܝ، ܕܝܘܩ̈ܐ ܟܝܬܘ ܛܘܡܝܢܝ، ܐܘܡܘܪ̈ܐ ܟܝܬܘ. ܒܣ ܐܘܢܐ ܟܬܠܝ ܓܕܘ ܓܠܒܐ chance ܪܒܐ ܒܝܢܐ ܕܘ ܥܡܐ. ܝܥܢܝ ܡܢ ܕܟܐܬܒܢܐ ܟܐܡܪܚܡ، ܡܢ ܕܟܙܡܪܢܐ ܟܐܡܪܚܡ. ܘܐܘܢܐ ܐܝܕܘܣܐ ܡܝܟܐ ܟܐܬܡܐ ܕܢܐ؟ ܬܘܕܝ ܠܡܪܝܐ، ܐܠܐ ܟܝܬ ܚܝܠܐ ܒܬܪ ܕܚܕ. ܟܕ ܡܫܬܥܠܐ ܓܠܒܐ ܕܘܪܐ، ܘܒܘܝܐ ܡܢܝܕܝ ܐܝܢܐ ܩܠܐ ܐܝܣܬܘܢܐ ܕܘ ܒܝܬܐ ܕܘܝܐ ܩܘܝܬܐ، ܡܫܬܥܝܐ ܕܘܪܐ ܓܠܒܐ. ܘܟܘܒܥܢܐ ܦܩܣܣܬܐ. ܗܝ، ܘܝܠܡܙ ܕܪܟܐ، ܐܝ ܡܫܬܘܬܐ ܕܟܘܬܐ ܠܒܠܝ ܕܣܝܡܘܠܝ، ܠܐ ܠܝܘܡ ܡܣܘܬ، ܒܣܘܬ ܘܝܢܘ ܐܬܝܢܘ ܠܝ ܡܫܬܘܬܐ ܕܘ ܝܠܡܙ. ܟܘܬܐ ܠܒܠܝ ܓܠܒܐ ܬܘ. ܒܣ ܟܡܐ ܕܐܘ ܚܝܠܐ ܗܝ ܐܘ moral ܟܡܝܕܬ ܠܗ ܡܘ ܥܡܐ. ܡܐ ܡܦܪܓܢܐ. ܐܝܢܐ ܩܕ ܗܢܟ ܕܘܒܠܘܟ moral، ܗܕܟ ܡܚܠܩܬ ܕܘܣܬ لقدام. ܪܚܫܬܐ ܘܡܝܕܢܐ. نعم. ܐܘ ܙܡܘܪܐ ܒܕܚܓܐ ܒܡܫܬܘܬܐ. ܗܝܘܐ ܙܒܢܐ ܓܠܒܐ ܟܬܒܐ ܙܡܘܪܐ ܘܟܬܒܐ ܣܢܝܩܘܬܐ ܕܙܘܚܐ ܠܚܓܐ ܠܡܫܬܘܬܐ. ܗܘ ܚܝܠܐ. ܟܘܕ ܥܡܐ ܣܘܪܝܝܐ ܡܪܗܛ ܠܗ ܠܝ ܓܠܒܐ. ܡܪܗܛ ܠܗ ܠܝ ܡܝܩܡ ܘܘܥܕܘ، ܐܘܢܐ ܒܘܝܢܐ ܠܗ ܠܡܫܬܘܬܐ. ܠܐ ܐܢܟ ܡܝܕܝ ܘܝܠܗ. ܒܣܘܪܝܝܘܬܐ ܟܝܘܡܢܘܟ ܢܛܪܝ ܗܘܐ ܘܘܥܕܘ ܕܐܘܢܐ ܕܘܒܝܢܢܗ. ܒܣ ܐܘ ܚܕ ܟܬܘܝ ܠܗ ܡܕܘܝܢܘ ܡܝܢܗ، ܐܘ ܚܕ ܠܐ ܬܘܝ ܠܗ ܠܐ ܡܕܘܝܢܘ. ܟܬܘܝ ܠܝ ܟܝܘܢܢܘܣܬܐ ܟܘܕ. ܘܡܘܚܐ ܡܪܚܡܝܢܘ ܒܝܢܐ ܕܘ ܥܡܐ. ܦܩܘܕ. ܥܘܕܘ ܓܡܙ ܦܬܝܢ ܥܠ ܙܡܘܪܬܐ ܚܪܬܐ ܡܕܝܕܘܟ. ܐܝܢܐ ܩܬܘܬ ܚܕܝܪܐ، ܘܒܬܪ ܐܝ ܡܠܬܐ ܕܢ ܓܡܕܡܝܢܐ ܠܟܝܬܘ ܬܠܦܘܢܐ ܟܘܬܢ ܘܟܙܢܐ ܩܘܬܐ. ܐܠܐ ܥܘܕܘ ܙܡܘܪܬܐ ܘܒܬܪ ܓܡܕܡܝܢܐ ܕܝܣܢܝ ܕܚܪܣܬܐ ܕܢ. ܐܟ ܙܘܡܪ ܘܝܠܐ ܚܪܝܢܘ ܡܕܪܒܝ ܐܬܘ. ܓܡܠܝܬܘ ܐܕܝܘܡܐ ܓܡܓܪܒܝܢܐ، ܩܘܠܘܟ ܠܐ ܬܝܘ ܓܠܒܐ ܠܟܘܒܥ ܣܘܡ ܚܕ ܟܒܥ. ܒܣ ܐܘ ܥܡܐ ܣܘܪܝܝܐ ܟܘܕܥ ܠܝ ܘܟܘܕܥ ܩܘܠܝ ܐܝ ܕܪܒܝܘ. ܒܣ ܚܕ ܡܪ ܠܝ، ܠܐ ܡܘܩܣܝܐ ܗܘ ܠܝ ܝܘܡ. ܒܣ ܐܝ ܙܡܪܬܘ ܕܡ ܡܘܩܣܝܐ، ܟܘܡܢܘ ܓܬܘܠܢܘ ܠܐ ܦܐܫ. ܒܪܩܘ ܫܟܦܬܟܘ. ܝܩܪ ܐܝܣܚܩ ܝܥܩܘܒ، ܙܡܪܬܘ ܣܘܪܝܝܐ ܝܢܘ. ܗܬܐ ܙܡܪܬܘ ܐܝܢܐ ܩܕ ܟܬܝܒܘ ܠܝ، ܡܪܝ ܠܟܛܘܥܝܢܘ، ܠܟܛܘܥܝܢܘ، ܐܒܪܕ ܡܢܘ ܠܟܛܘܥܝܢܘ. ܒܝܢܝ ܢܘܪܘ ܡܚܠܩܝ ܠܝ، ܐܘܫ ܡܝܕܝ ܘܣܘܪܝܝܐ ܠܓܡܢ ܟܪܢܘ. ܠܟܛܘܥܝܢܘ، ܠܟܛܘܥܝܢܘ، ܐܒܪܕ ܡܢܘ ܠܟܛܘܥܝܢܘ، ܒܝܢܝ ܢܘܪܘ ܡܚܠܩܝ ܠܝ، ܐܘܫ ܡܝܕܝ ܠܓܡܢ ܟܪܢܘ. ܠܟܛܘܥܝܢܘ، ܠܟܛܘܥܝܢܘ، ܐܒܪܕ ܡܢܘ ܠܟܛܘܥܝܢܘ، ܒܝܢܝ ܢܘܪܘ ܡܚܠܩܝ ܠܝ، ܐܘܫ ܡܝܕܝ ܠܓܡܢ ܟܪܢܘ. ܣܘܪܝܝܐ ܝܢܘ، ܣܘܪܝܝܐ ܝܢܘ، ܣܘܪܝܝܐ ܝܢܘ، ܣܘܪܝܝܐ ܝܢܘ، ܣܘܪܝܝܐ ܝܢܘ، ܣܘܪܝܝܐ ܝܢܘ، ܣܘܪܝܝܐ ܝܢܘ. ܕܣܘܪܝܝܢܐ. ܒܗܪܐ ܕܥܝܢܝ ܝܡܬܝܕܝ ܘܨܒܪܐ ܕܠܒܝ ܘܕܚܝܝܕܝ. ܒܗܪܐ ܕܥܝܢܝ ܝܡܬܝܕܝ، ܨܒܪܐ ܕܠܒܝ ܘܕܚܝܝܕܝ. ܝܘܡܐ ܒܐܫ ܡܥܡܪܝܕܝ، ܓܕ ܡܫܬܢܟ ܡܘܕܡܝܕܝ. ܝܘܡܐ ܒܐܫ ܡܥܡܪܝܕܝ، ܓܕ ܡܫܬܢܟ ܡܘܕܡܝܕܝ. ܣܘܪܝܝܢܐ، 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 ܣܘܪܝܝܢܐ. ܥܡܝܟ ܒܥܝܕ ܦܪܫܝܠܝ، ܡܝ ܚܙܝܬܬܟܘܢ ܡܪܚܩܝܠܝ. ܥܡܝܟ ܒܥܝܕ ܦܪܫܝܠܝ، ܡܝ ܚܙܝܬܬܟܘܢ ܡܪܚܩܝܠܝ. ܡܚܝܣܢܐ ܒܚܝܝܕܝ، ܠܐ ܡܦܬܩܪܬ ܝܐ ܐܡܬܝܕܝ. ܡܚܝܣܢܐ ܒܚܝܝܕܝ، ܠܐ ܡܦܬܩܪܬ ܝܐ ܐܡܬܝܕܝ. ܣܘܪܝܝܢܐ، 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 ܘܐܡܬܝܕܝ ܣܘܪܝܝܢܐ. ܒܗܪܐ ܕܥܝܢܝ ܝܡܬܝܕܝ ܘܨܒܪܐ ܕܠܒܝ ܘܕܥܝܢܝܕܝ. ܒܗܪܐ ܕܥܝܢܝ ܝܡܬܝܕܝ، ܨܒܪܐ ܕܠܒܝ ܘܕܚܝܝܕܝ. ܝܘܡܐ ܒܐܫ ܡܥܡܪܝܕܝ، ܓܕ ܡܫܬܢܟ ܡܘܕܡܝܕܝ. ܝܘܡܐ ܒܐܫ ܡܥܡܪܝܕܝ، ܓܕ ܡܫܬܢܟ ܡܘܕܡܝܕܝ. ܣܘܪܝܝܢܐ، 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 ܘܐܚܢܐ ܟܠܢ ܣܘܪܝܝܢܐ، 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 ܘܐܚܢܐ ܟܠܢ ܣܘܪܝܝܢܐ. ܐܝܣܚܩ ܝܥܩܘܒ، ܣܘܪܝܝܢܐ. ܬܘܕܝ. ܬܘܕܝ ܐܠܟܘܢ. ܐܘ ܚܒܪܢܐ ܐܘ title ܐܘ ܫܡܐ ܕܝܙܡܪܬܐ ܣܘܪܝܝܢܐ ܥܬܝܩܐ ܓܠܒܐ. ܒܐܝܢܐ ܫܬܐ ܣܡܠܘܟ ܝܙܡܪܬܬܐ؟ ܟܡܢ ܐܘ ܟܣܐ ܕܬܠܬܐ ܠܘܢ ܦܘܕܐ؟ ܗܝܡܢ ܕܝܪܣܝ ܗܘ ܟܘܬܠ ܒܘܠܝ ܫܬܐ ܕܡܩܐ ܗܘܐ. ܒܣ ܐܝܢܐ ܩܕ ܟܘܬܘܝܢܐ ܝܙܡܪܬܬܐ، ܡܘܚܒܝܢܐ ܐܝܕܝ ܘܚܒܪܝܫܝ ܓܠܒܐ ܚܒܪܐ ܠܘܬܢ ܠܒܘܠܝ. ܐܡܝܢ ܕܣܥܪܝ ܟܠ ܗܪܟܐ ܒܚܪܝܬܘ ܡܘܚܢ ܐܬܝܪܝ. ܘܬܢܐ ܒܬܪ. ܕܡܢܐ ܠܘܟ ܡܝܕܐ، ܢܩܐ ܒܚܕܐ ܡܬܚܪܣܬܐ ܕܫܦܝܥܝܣܐ، ܡܪܘܠܝ ܠܘܡܬܐ، ܥܡܝ ܒܝܬܚܪܣܬܐ، ܥܝܢܝ ܡܝܕܐ. ܟܝܒܝ ܕܡܢܐ ܐܠܘܟ ܐܢܐ ܡܫܬܥܠܐ ܝܙܡܪܬܬܐ ܕܝܕܘܟ ܕܘܪܐ ܓܠܒܐ ܪܒܐ ܒܚܝܝܕܝ، ܕܡܢܐ ܐܘܫܪܪܐ. ܐܝܢܐ ܩܐ ܐܝ ܕܘܟܬܐ ܕܙܡܪܠܘܟ ܗܘܠܟܝ ܕܚܝܠܐ ܒܘ ܓܫܡܢܐ، ܓܕܘ ܒܝܢܘܠܐ ܠܘ ܐܫܡܢܐ. ܝܥܢܝ ܐܘ ܚܒܪܢܐ ܚܕ ܡܘܚܝܠܐ ܒܫܘܪܐ ܟܡܢ ܐܘ ܫܘܪܐ ܓܘܢܘܦ ܒܓܘܗ. ܗܘܚܐ ܪܓܫܘܝܢܐ. ܐܢܐ ܣܘܗܕܐ ܡܢ ܪܘܚܝ ܟܡܢ. ܝܥܢܝ ܣܘܗܕܐ ܐܢܐ ܕܝܙܡܪܬܬܐ ܕܡܫܬܥܠܐ ܕܘܪܐ ܘܠܐ ܓܒܝ ܒܣ. ܗܘܚܐ ܙܡܘܪܬܐ ܕܟܘܒܐ ܚܝܠܐ، ܕܟܛܪܝܐ ܗܘܚܐ ܗܘܝܠܘܟ ܫܘܒܗܪܐ ܠܘ ܥܡܝܕܘܟ، ܠܘ ܐܫܡܝܕܘܟ ܘܟܠ ܡܝܕܐ ܒܘ ܫܟܠܢܐ. ܟܝܕܘ ܬܠܦܘܢ ܐܥܡܢ. ܓܡܝܕܝܢܐ ܠܗ، ܟܠܐ ܚܕܡܠܝ ܡܩܡ ܫܘܕܘ ܟܠܐ ܡܥܠܝܘܬܐ ܕܡܪܝ ܕܝܘܣܩܘܪܘܣ ܐܥܡܢ. ܒܪܟ ܡܪܝ ܐܒܘܢ ܡܥܠܝܘ ܡܪܝ ܕܝܘܣܩܘܪܘܣ، ܚܣܝܘ ܒܢܝܡܝܢ ܐܬܫ. ܒܪܝܟ ܪܡܫܐ ܠܟܠܝܟܘ. ܒܪܟ ܡܪܝ سيدنا. ܒܪܟ ܡܪܝ ܐܒܘܢ ܡܥܠܝܘ. ܬܘܕܝ ܠܬܚܪܣܬܐ ܥܬܝܪܬܐ ܒܣܡܬܐ ܕܟܐ ܥܒܪܐ ܒܘ ܠܝܒܐ. ܘܐܕܝܘܡܐ ܝܘܡܐ ܕܚܘܫܒܐ ܒܬܪ ܡܩܘܪܒܐ ܐܠܗܘܝܐ ܕܐܙܢ ܘܐܬܝܢܐ ܬܥܝܒܝܢܐ، لكن ܐܝܢܐ ܩܕ ܚܙܢܐ ܠܝ ܬܚܪ̈ܣܬܐ ܕܟܬܝܘ ܬܚܬܘ ܦܪܫܓܢܘ ܓܘܢܐ ܕܐܘܡܬܘ. ܒܪܟ ܡܘܪܐ. ܫܪܪܐ ܢܚܢܘ ܓܠܒܐ ܘܐܝ ܬܚܪܣܬܐ ܟܥܒܪܘ ܒܠܒܝ ܓܠܒܐ. ܒܪܟ ܡܘܪ ܣܝܕܐ. ܘܕܝܠܢܐܝܬ ܬܚܪܣܬܘ ܐܕܝܘܡܐ ܕܟܝܬܘ ܬܪܝ ܡܬܝ. ܡܬܝ ܐܘ moderator، ܡܬܝ ܐܝܕܝܢ ܘܚܒܝܕܢ ܘܒܪܝܕܘܟ، ܡܬܝ ܐܘ ܙܡܘܪܐ. ܒܪܟ ܡܘܪ. ܐܝ ܬܚܪܣܬܐ ܐܕܝܘܡܐ ܟܘܬܡܠܘ. ܘܟܦܪܓܘܣܬܐ ܟܝܬܘ ܓܠܒܐ ܩܢܘܡ̈ܐ ܦܪ̈ܨܘܦܐ، ܙܡܘܪ̈ܐ، ܟܢܐ دائما، ܝܥܢܝ ܕܟܘ ܐܙܡܝܪ̈ܘܬܐ ܕܟܘ ܥܒܪܝ ܒܘ ܠܒܘ. ܒܪܟ ܡܘܪ ܐܒ ܡܥܠܝܘ. ܐܝ ܬܚܪܣܬܘ ܥܬܝܪܬܘ ܝܘ ܐܝܢܐ ܟܝܬܘ ܙܡܘܪ̈ܐ، ܚܕܪ ܐܘ ܙܡܘܪܐ ܡܝܩܪܘ ܐܝܣܚܩ ܝܥܩܘܒ، ܟܝܬܝܘ ܡܗܝܪܘ، ܟܝܬܝܘ مشهور، ܟܝܬܝܘ ܐܘ ܫܘܒܗܪܘ ܕܝ ܣܘܪܝܝܘܬܘ ܒܐܪܥܘ ܕܝ ܓܠܘܬܘ. ܒܪܟ ܡܘܪ ܣܝܕܢܐ، ܪܘܡ ܐܝܩܪܘ ܢܨܚܘܢܘ. ܐܒ ܡܥܠܝܘ، ܟܬܝ ܫܘܐܠܘ. ܗܕܘܟ ܕܐܒܘ ܡܥܠܝܘ ܟܬܬܘ ܚܣܝܘ ܕܝ ܡܪܥܝܬܘ ܕܘ ܣܘܝܕ. ܐܝ ܙܡܘܪܬܘ ܣܘܪܝܝܬܘ ܓܘܢܐܝܬ ܘܐܘ ܡܘܙܝܟ ܕܐܝܣܚܩ ܝܥܩܘܒ ܕܝܠܢܐܝܬ ܡܢ ܕܘܪܘ ܡܫܬܥܠܐ ܒܪܓܫܐ ܕܘ ܥܡܐ ܣܘܪܝܝܐ ܡܝ ܝܘܡܐ ܕܢܦܩ ܡܝ ܓܠܘܬܘ، ܡܝ ܝܘܡܐ ܕܟܬܝܘ ܐܘ ܙܡܘܪܐ ܐܝܣܚܩ ܝܥܩܘܒ ܙܡܘܪܐ ܒܚܩܠܘ ܕܘ ܥܡܘ. ܡܢ ܕܘܪܘ ܡܫܬܥܠܐ، ܡܩܐ ܐܘܠܨܘܝܐ ܐܝ ܬܫܡܫܬܘ ܕܗܘܠܐ، ܐܦ ܦܠܚܘܢܐ ܕܣܡܠܐ ܒܚܩܠܘ ܕܘ ܡܘܙܝܟ. ܡܝܩܪܘ ܡܬܝ ܟܝ ܒܝܕܥܢܘ، ܟܡܘ ܚܒܪܐ ܡܩܡ ܕܥܒܢܘ ܒܫܘܐܠܢܘ. ܩܘܬ. ܡܢ ܟܠ ܦܘܪܣ. ܐܝ ܬܚܪܣܬܘ، ܓܘܢܐ ܕܐܘܡܬܘ. حقيقة، ܐ ܓܘܢܐ مهمة، ܟܠ ܥܡܘ ܠܙܡ ܐ ܓܘܢܐ ܕܝܕܗ ܡܝܕܘܥܝ، ܒܐ صنعتكار ܕܝܕܗ، ܒܐ ܙܡܘܪܐ ܕܝܕܗ، ܒܐ ܐܘܡܘܪܐ ܕܝܕܗ. وخاصة ܐ ܙܡܘܪܐ، ܐ ܢܘܡܘܪܐ، ܟܘ ܛܥܢܝ ܐܓܪܬܘ، ܟܘ ܡܥܝܫܝ ܐܘ ܘܪܝܕܘ ܕܟܬܝܘ مهم ܒܘ ܓܘܫܡܘ ܕܝ ܐܘܡܬܘ، ܟܘ ܛܘܪܢ ܐܘ ܠܒܘ ܗܘܐ ܦܢܝܚܘܝܘ، ܐܘ ܗܘܢܘ ܗܘܐ ܦܢܝܚܘܝܘ، ܒܘ مélodie ܘܒܘ ܡܘܣܝܩܝ ܕܟܘ ܡܘܨܠܝ ܠܗ ܠܢܒܢܐ ܕܝ ܐܘܡܬܘ. ܟܡܗܢܝܢܢ ܩܘ ܣܘܪܝܝܘ ܣܐܬ ܘܬܠܒܙܝܘܢܝܕܢ، ܐܝ ܥܝܢܝܕܢ، ܐܘ ܒܗܪܝܕܢ، ܐܝ ܣܘܪܬܝܕܢ، ܐܘ ܩܘܠܝܕܢ، ܟܬܠܗ ܬܚܪܣܝܘܬܐ ܕܟܢܐ ܒܘ ܫܟܠܢܘ، ܥܝܬܘ ܣܘܪܝܝܬܘ ܒܓܠܘܬܘ، ܓܘܢܐ ܕܐܘܡܬܘ، ܐܘ ܬܠܒܙܝܘܢ ܟܘܐ ܥܬܝܪܘ ܒܐ ܬܚܪܣܝܘܬܢܝ. ܘܐܕܝܘܡܐ ܣܡܟܘ ܐܝ ܬܚܪܣܬܐ ܠܚܕ ܙܡܘܪܐ ܡܝܩܪܘ ܬܗܘܝ ܠܗ ܬܥܒܐ، ܬܗܘܝ ܠܗ خدمة، ܙܬܪ ܡܐ 40 ܐܫܢ̈ܐ، ܗܢܘ ܟܠܙܡ ܕܘܒܝܢܐ ܩܘܠܘܣܘ. ما شاء الله، ܦܪܓ ܠܝ ܥܠ CD ܕܣܡܠܗ، ܥܠ ܚܓܐ ܕܡܩܡ ܠܗ، ܥܠ ܬܘܪܓܘܡܐ ܕܣܡܠܗ. حقيقة ܠܒܝ ܒܗܪ ܝܘ ܕܘ ܙܠܡܢܘ. ܐܝܣܚܩ ܝܥܩܘܒ، ܠܐ ܬܝܘ ܩܢܘܡܐ ܦܪܨܘܦܘ ܗܝܠܐ ܕܡܝܢܘ ܦܝܬܝܢܐ ܐܥܠܗ. ܐ ܝܘܡܐ صعبة ܕܘ ܥܡܘ ܣܘܪܝܝܐ ܒܐܪܥܘ ܕܝ ܓܠܘܬܘ، دائما ܫܡܥ ܗܘܐ ܐܙܡܝܪ̈ܘܬܐ ܕܟܬܘܝܢܐ ܒܠ ܠܫܢ̈ܐ ܢܘܟܪ̈ܝܐ. لكن ܐܝܣܚܩ ܝܥܩܘܒ ܟܬܝܘ ܦܝܪܘ ܡܝ ܣܘܪܝܝܘܬܘ ܕܩܛܝܦ ܒܐܪܥܘ ܛܘܪ ܥܒܕܝܢ ܘܕܡܛܝ ܠܐܪܥܘ ܕܝ ܓܠܘܬܘ، ܒܢܐ ܠܗ ܓܫܪܘ ܒܠ ܐܪܥܘ ܕܢܒܗܘܬܘ ܠܐܪܥܘ ܕܝ ܓܠܘܬܘ. ܐܝܣܚܩ ܝܥܩܘܒ ܗܘܝ ܐܘ ܩܘܠܘ ܘܗܘܝ ܐܝ ܙܡܪܬܘ ܘܗܘܝ ܐܝ ܣܪܬܘ ܕܐܘ ܥܡܘ ܟܘ ܡܚܣ، ܟܘ ܡܚܟܐ ܐ ܕܪܕܬ، ܟܘ ܡܚܟܐ ܐ ܪܓܫܐ، ܟܘ ܡܚܟܐ ܐܝ ܡܬܘܢܘܝܬܘ ܘܟܘ ܡܩܘܐ ܐܘ ܠܫܢܘ، ܦܝܘ ܕܟܘ ܛܘܪܐ ܐܘ ܥܡܘ ܕܟܬܝܘ ܒܐܪܥܘ ܕܝ ܓܠܘܬܘ ܡܚܝܣܘ ܥܠ ܕܝܪܐ ܘܥܠ ܥܝܬܘܬܘ ܘܥܠ ܐܘ ܡܟܬܒ ܙܡܪܘ ܣܘܪܝܝܘ. ܥܝܫܝ ܐ ܙܡܘܪܐ ܕܟܬܢܐ ܒܘ ܫܟܠ ܐܝܣܚܩ ܝܥܩܘܒ، ܕܟܬܢܐ حاضر ܘܠܐ ܢܐ حاضرܐ. ܐܝ ܬܚܪܣܬܘ ܡܙܝܓܬܘ ܝܘ ܡܫܟܠܬ ܪܒܐ ܘܢܥܝܡܐ، ܢܫ̈ܐ، ܓܒܪ̈ܐ، ܬܚܪܣܬܘ حقيقة ܟܘ ܡܚܘܐ ܐܘ ܥܡܘ ܣܘܪܝܝܘ ܡܚܝܣܘ ܝܘ، ܓܒܘܪܘ ܝܘ، حتى ܒܐܪܥܘ ܕܝ ܓܠܘܬܘ ܙܬܪ ܡܝ ܐܪܥܘ ܕܢܒܗܘܬܘ. ܬܘܕܝ ܐܝܣܚܩ ܝܥܩܘܒ. ܩܐܡ ܙܡܘܪܘ، ܓܒܘܪܘ، ܡܝ عائلة ܣܘܪܝܝܬܘ، ܕܘܡܘ ܫܦܝܪܬܘ ܚܠܝܬܘ، ܠܘ ܒܣ ܗܘ ܬܢܐ، ܐܠܘ ܕܘܡܘ ܕܗܘܠܐ ܡܪܕܘܬܘ، ܕܡܝܢܐ ܡܬܐ ܓܝܪܐ ܟܘ ܢܦܩ ܢܩܗܪܐ ܬܘ ܙܡܘܪܐ ܒܘ ܫܟܠ ܕܝܕܗ، ܩܕ ܐܘܐ ܒܪܝܕܗ، ܡܬܝ ܐܝܣܚܩ، ܩܕ ܐܢܐ ܒܢܝ̈ ܕܘܐ ܚܘܢܝܕܗ، ܐܬܐ ܟܘ ܡܕܟ ܐܝ ܡܪܕܘܬܬܐ ܕܝ ܣܘܪܝܝܘܬܘ، ܘܐܝ ܚܘܒܘ ܕܝ ܣܘܪܝܝܘܬܘ، ܓܠܒܐ ܪܛܒܘܝܐ ܒܓܘܐ ܕܝ ܥܝܠܬܐ. ܐܝܣܚܩ ܝܥܩܘܒ، حقيقة، ܥܠܝ ܙܡܪܬܐ، ܣܘܪܝܝܬ ܙܡܪܬܐ، مهم ܝܘ ܓܠܒܐ ܠܘ ܥܡܐ ܣܘܪܝܝܐ ܕܫܡܥ ܐ ܙܡܝܪ̈ܘܬܐ ܣܘܪܝܝܬܐ. ܝܥܢܝ ܒܘܣܬܐ ܕܝ ܙܡܪܬܐ ܘܠܫܢܐ ܣܐ ܟܐ ܩܘܐ. ܐܕܝܘܡ ܐܗܐ ܥܠܝܡܝܕܢ ܓܠܒܐ ܡܢܗ ܟܐ ܝܠܦܝ ܐܘ ܠܫܢܐ ܣܘܪܝܝܐ ܡܝ ܙܡܪܬܐ ܕܟܐ ܫܡܥܝ ܒܚܓܐ، ܒCDات، ܐܘ ܒFacebookات، ܐܘ ܒinternet، وسائل. ܐܕܝܘܡ ܟܬܠܢ USB ܩܠܝܕܐ، ܟܝܒܢ ܡܚܬܝܢܐ ܠܗ ܒܣܝܪܝܕܢ، ܡܡܛܝܢܐ ܙܡܝܪ̈ܘܬܐ، يمكن ܐܠܦܐ ܙܡܝܪ̈ܘܬܐ ܡܚܬܝܢܐ، ܘܫܡܥܝܢܐ 24 ܣܥܝ̈ܬ ܠܐ ܟܘܕ ܐܙܢܐ، ܐܝܢܐ ܩܕ ܚܬܝܢܐ ܐܝ ܣܝܪܐ، ܩܠܥܝܢܐ ܠܗ، ܫܡܥܝܢܐ ܙܡܝܪ̈ܘܬܐ ܣܘܪܝܝܬܐ. ܦܐ ܬܘܕܝ ܠܙܡܪܝܕܢ، ܟܘܕ ܐܝܣܚܩ ܝܥܩܘܒ، حقيقة، ܐܝܣܚܩ ܝܥܩܘܒ ܗܘܝ ܠܗ ܬܥܒܐ ܘܗܘܝ ܠܗ ܬܫܡܫܬܐ، ܟܐ ܫܘܐ ܠܩܘܠܣܐ. ܫܪܪܐ ܐܢܐ ܬܘܐ ܠܝ وقت ܡܦܨܚ ܗܘܝܢܐ ܬܘܝܢܐ ܒܝܢܬܝܟܘ، ܒܣ ܢܩܚܬܐ ܒܪܘܚܐ ܥܡܝܟܘܢܐ. ܟܘܒܢܐ ܒܘܫ ܟܠܢ ܡܩܒܠܬ ܠܗ. ܗܡܢ ܡܩܒܠܝܢܐ ܠܗ. ܘܠܐ ܩܛܥܝܢܐ ܢܩܗܠܬܐ ܐܝܣܚܩ ܝܥܩܘܒ ܣܡܠܗ ܙܡܘܪܬܐ ܣܢܐ ܥܠ ܐܘ ܬܠܒܙܝܘܢ ܣܘܪܝܝܐ ܣܐܬ، ܘܣܡܠܗ ܬܚܪܨܝܬܐ ܣܢܐ ܒܘ ܬܠܒܙܝܘܢ ܣܘܪܝܝܐ ܣܐܬ، ܝܥܢܝ ܡܕܐ ܓܠܒܐ. ܟܘܒܢܐ ܕܡܢܐ ܐܘܚܐ ܥܠ ܐܝܣܚܩ ܝܥܩܘܒ، ܝܗ ܙܬܪܡܐ ܙܡܘܪܐ ܝܘ ܠܫܢܝ، ܚܒܪܐ ܝܘ، ܪܚܝܡܐ ܝܘ، ܚܒܝܒܐ ܝܘ. ܒܬܫܥܝܬ ܐܝܢܐ ܩܕ ܩܘܪܐ ܗܘܝܢܐ ܒܘ Akademie Kreisburg Klausenhof، ܢܩܐ ܐܬܝ ܡܕܠܗ ܠܝ ܡܬܡܐ، تقريبا 6 ساعات ܩܠܥܢܐ ܥܢ ܥܪܒܐ ܗܕܡ ܐܬܝܢܐ ܠܚܨܪܝܐ ܕشتوتغارت. ܒܝ ܡܕܬܐ ܫܓܝܠܝܢܐ ܓܠܒܐ ܡܕܢ̈ܐ، ܐܝܢܐ ܩܝܐ ܐܒܢܐ ܐܝܣܚܩ ܝܥܩܘܒ ܡܩܪܒܐ ܝܘ. ܐܝܣܚܩ ܝܥܩܘܒ ܠܐ ܬܝܘ ܒܣ ܒܝ ܙܡܪܬܐ ܕܟܐ ܫܡܥܝܢܐ ܠܗ، ܐܝܢܐ ܐܝܢܐ ܩܕ ܡܩܕܡܝܢܐ ܠܗ، ܐܝ جوهرة ܟܐ ܡܚܘܐ ܐܝ ܩܝܡܝܕܐ ܙܬܪ. ܐܝܣܚܩ ܝܥܩܘܒ جوهرة ܝܘ ܠܝ ܣܘܪܝܝܬܐ. ܚܘܠܡܢܐ ܛܒܐ ܚܒܝܒܐ ܕܝܠܢ ܐܝܣܚܩ ܝܥܩܘܒ، ܟܐ ܕܥܢܐ ܡܩܐ ܬܥܝܒܐ ܗܬ ܟܐ ܡܚܘܐ ܟܐ ܫܘܥܠܟ ܣܢܐ، ܘܐܘ ܫܘܥܠܐ ܟܐ ܐܬܐ ܡܝ ܬܥܒܐ. ܒܣ ܥܡ ܐܝ ܬܥܒܬܐ ܐܬܬ ܘܠܐ ܛܠܩ ܐܘ ܠܒܐ ܬܢܝ ܣܡܐ ܐܝ ܬܚܪܨܬܐ. ܗܬ ܐܬܠܝܛܐ ܕܝ ܣܘܪܝܝܬܐ ܗܬ. ܗܬ ܟܐ ܪܗܛܬ ܒܘ ميدان، ܟܐ ܡܚܠܩܬ ܐ ܓܘܠܬ. ܟܐ ܡܦܚܨܝ ܠܘܟ، ܠܐ ܟܐ ܡܦܚܨܝ ܠܘܟ، ܗܬ ܓܘܠܬ ܟܐ ܡܚܠܩܬ. ܟܐ ܡܦܚܨܝ ܠܝ ܣܝܡܐ. ܘܡܫܬܥܝܢܐ، ܐܘ ܐܬܘܐ ܩܡ ܡܫܬܥܢ ܒܘ ميدان، ܒܘ ستاديوم. ܓܠܒܐ ܡܢ ܡܫܬܥܝܢ̈ܐ ܟܐ ܡܚܠܩܝ ܐ ܓܘܠܬ ܟܐ ܚܠܐ ܚܒܪܐ ܣܢܐ ܡܐܝܪܐ. ܠܐ ܬܝܘܚܐ، ܟܘܢܐ ܟܐ ܕܥܝܢܐ ܡܕܢܐ. نعم. ܒܣ ܠܐ ܬܝܘ ܐܘ ܚܒܪܐ ܡܐܝܪܐ ܐܘ ܐܘ ܚܒܪܐ ܒܣܝܡܐ ܕܝ جماعة ܟܐ ܡܫܓܘܠܐ ܬܡܐ. ܐܘ مهم ܗܘ ܟܐ ܡܚܠܩ ܐܘ ܓܘܠ. ܗܬ ܟܐ ܡܚܠܩܬ ܓܘܠܬ ܓܠܒܐ ܪܒܐ. ܘܐ CDܝܢ̈ܐ ܟܬܘܢ ܡܟܬܒ ܙܒܢܐ ܠܝ ܣܘܪܝܝܬܐ، ܒܬܪ 500 ܐܫܬܐ ܟܐ ܫܡܥܝܢܐ ܠܗ ܢܩܗܠܬܐ. معناتها ܣܡܠܘܟ ܡܕܐ ܕܟܬܝܘ أبدي، ܠܐ ܡܘܝܬܘܬܐ ܠܝ ܣܘܪܝܝܬܐ. لأنه ܐܚܢܐ ܥܡܢܐ ܟܬܠܢ ܠܫܢܐ، ܒܣ ܐ ܙܡܪ̈ܐ ܕܚܘܬܐ ܟܐ ܡܥܝܫܝ ܐܝ ܐܘܬܐ ܣܘܪܝܝܬܐ، ܐܘ ܡܘܣܝܩܝ ܣܘܪܝܝܐ. ܬܘܕܝ ܠܘ ܠܒܐ ܕܝܕܘܟ ܐܘ ܒܣܝܡܐ، ܘܬܘܕܝ ܠܝ ܝܡܝܐ ܕܝܕܘܟ ܕܡܘܠܕ ܠܗ ܠܘܟ، ܘܠܘ ܒܒܐ ܕܡܘܠܩ ܠܗ ܠܘܟ. ܬܘܕܝ ܠܥܠܝܡ̈ܐ ܠܙܡܘܪ̈ܐ ܟܢܐ ܬܡܐ ܚܐܨܪ̈ܐ، ܟܠ ܚܕ ܒܘܫ ܡܬܐ، ܡܝܩܪ̈ܐ ܢܐ، ܪܚܝܡ̈ܐ ܢܐ، ܥܠܝܡ̈ܐ ܢܐ، ܚܘܙܝܢܐ ܥܠܝܡ̈ܐ ܕܡܘܠܕܝ ܒܒܠܕܐ ܕܐܘܪܘܦܐ، ܐܝܬ ܠܫܢܐ ܣܘܪܝܝܐ ܟܐ ܪܦܝ ܐܝܒܗ ܟܐ ܡܫܓܘܠܝ ܠܗ. ܗܕܐ ܣܝܢܐ ܩܕ ܟܬ ܟܐ ܚܙܢ ܟܝܬܘ ܢܫ̈ܐ ܙܡܘܪ̈ܐ ܟܘܕ ܐܝܣܚܩ ܝܥܩܘܒ، ܟܐ ܡܝܕܝ تقوية، ܟܐ ܡܝܠܗ ܐܘ ܡܠܟܐ ܕܙܡܘܪ̈ܐ، ܫܪܪܐ ܟܐ ܫܘܐ ܕܡܝܢܐ ܠܗ ܡܠܟܐ، ܘܟܐ ܫܘܐ ܣܢ ܡܐ ܚܕ ܡܕܠܝܐ ܢܩܐ ܒܩܕܠܗ، ܢܩܐ ܕܘܬܐ ܠܣܘܪܐ. ܡܘܕܘܒܐ، ܟܐ ܡܥܙܡܢܐ ܠܘܟ، ܚܒܝܒܐ ܕܝܠܢ ܐܝܣܚܩ ܝܥܩܘܒ ܘܦܘܠܝܟܘ ܕܟܬܬܘ ܚܐܨܪ̈ܐ ܒܘ ستوديو. ܠܘ ܝܘܒܝܠ ܕܝܕܗ ܕ 25 ܫܢ̈ܐ، ܒ2021. ܒܪܟ ܐܠܗܐ ܪܒܐ. ܘܐܝܢܐ ܩܝܘ ܟܕܒܝܢܐ ܒܫܪܪܐ، ܡܕܠܝܐ ܟܐ ܡܚܢܐ ܒܨܕܪܗ. ܒܥܕܘ ܗܝܘ ܒܪܟܬܘ. ܒܪܟ. ܬܘܕܝ ܡܬܝ، ܕܫܓܢܘ ܓܠܒܐ. ܐܝܢ. ܘܫܪܕܢܐ ܐܫܠܘ ܡܝܕܝ، ܘܐܝ ܚܘܒܝܕܝ ܠܚܐܨܪ̈ܐ ܟܠܗ، ܘܐܠܘܟ ܝܐ ܡܬܝ، ܣܡܠܘܟ ܬܚܪܨܬܐ، ܗܬ ܘܡܬܝ ܐܝܣܚܩ، ܘܐܝܣܚܩ ܛܠܒܢܐ ܘܚܘܠܡܢܐ ܘܟܘܫܘܪܐ، ܬܘܕܝ ܡܕܐ ܡܩܕܡ ܠܘܟ. ܐܚܢܐ ܡܕܐ ܙܘܕܐ ܠܐ ܟܐ ܒܥܝܢܐ ܙܬܪ ܡܢܘܟ، لأنه ܡܩܕܡ ܠܘܟ ܐܘ ܒܪܝܕܘܟ ܙܡܘܪܐ ܩܘܪܒܢܐ ܕܝ ܣܘܪܝܝܬܐ. ܒܪܟ ܡܪܝ سيدنا. ܛܠܒܢܐ ܪܡܫܘ ܒܪܝܟܐ ܘܬܘܕܝ ܣܓܝ ܠܝ فرصة ܕܗܘܟܘܠܝ ܕܡܚܡܢܐ ܐܘ ܕܡܥܒܪܢܐ ܐܪܚ ܫܝܕܝ ܐ ܒܣܝܡܐ ܒܚܩ ܕܝ ܬܚܪܨܬܐ، ܥܠ ܐܘ ܩܢܘܡܢܐ، ܥܠ ܐܘ ܦܪܨܘܦܢܐ، ܕܟܐ ܝܘܩܕ ܟܐ ܦܘܫܐ ܠܝ ܣܘܪܝܝܬܐ. ܒܪܟ ܡܪܝ ܣܝܕܢܐ ܢܩܠܚ ܠܗ ܬܘܪܘܡ ܐܝܩܘܪܘ ܢܘܨܚܘܢܘ، ܘܗܘܠܘܟ ܥܬܝܪܘܬܘ ܠܝ ܬܚܪܙܬܝܕܢ، ܘܟܘܬܝܢܐ ܠܘܝܐ ܡܝܢܝܕܘܟ، ܘܐܚܢܐ ܡܩܕ ܟܘܕܡܝܢܐ ܐܫܡܘܝܘ ܘܟܕ ܦܝܫܝܢܐ ܟܘܕܘܡܐ ܕܝ ܐܡܬܘ، ܘܐܚܢܐ ܐܢܐ ܒܢܝ̈ ܕܝ ܥܕܬܘ ܣܘܪܝܝܬܘ ܝܢܐ، ܘܗܬ ܚܣܝܘ ܫܪܝܪܘ ܗܬ ܫܠܘܡܐ ܘܐܝܩܘܪܐ ܡܪܟܐ ܘܠܬܡܘ ܘܠܘ ܟܘܪܝܣܬܐ ܓܠܒܐ. ܟܘܒܢܘ ܕܡܢܘ ܚܡܝܕܐ، ܚܪܝܬܘ، ܟܘܕܥܝܬܘ ܐܫܩܕ ܐܙܝܘܢ ܠܛܘܪ ܥܒܕܝܢ ܡܐ تقريبا 40 ܫܢ̈ܐ ܠܐ ܐܙܝܘܢܘ، ܝܥܢܝ 38 ܫܢ̈ܐ ܠܐ ܐܙܝ ܠܛܘܪ ܥܒܕܝܢ. ܘܗܢܘ ܡܕܐ ܓܠܒܐ ܓܠܛܘ ܡܚܣܠܝ، ܝܥܢܝ ܒܓܠܛܘ ܪܒܐ ܣܡܠܝ ܐܘܢܘ ܟܘܬ ܚܣܝܘ، ܟܘܬ ܕܝܪܘܝܘ، ܟܘܬ ܩܢܘܡܘ، ܠܘ ܙܕܪܠܝ ܛܘܪ ܥܒܕܝܢ، ܘܐܬܪܘ ܕܐܢܐ ܒܗܘܬܘ. ܗܢܘ ܢܫܘ ܠܘ ܗܘܝܐ ܪܥܠܝ ܣܘܡܦܘܬܝ. ܗܢܘ ܡܕܐ ܓܠܒܐ ܓܠܛܘ ܪܒܐ ܐܘܢܘ ܣܡܠܝ. ܒܣ ܐܝܢܐ ܚܣܝܘ ܣܡܘܐܝܠ ܐܟܬܫ ܡܣܡܚ ܠܗ ܠܝ ܦܬܐ، ܡܕܠܝ ܘembargo ܡܥܠܝ. ܬܡܘ ܙܠܢ ܐܕܝܪܐ ܘܥܝܬܘܬܘ، حقيقة ܛܘܪ ܥܒܕܝܢ ܥܡܪܬܘ ܝܘ، ܥܡܪܬܘ ܝܘ، ܒܘ ܥܡܘ ܣܘܪܝܝܘ، ܡܥܡܪ ܠܗ ܐܕܝܪܐ ܘܥܝܬܘܬܘ ܘܒܘܬܐ، ܝܥܢܝ غير forme، غير motif ܗܘܝ ܠܗ ܛܘܪ ܥܒܕܝܢ، ܕܝܢܘ ܝܘ ܥܠ ܟܠܝܢܐ ܙܝܪܝܢܐ ܛܘܪ ܥܒܕܝܢ، ܘܐܘܢܘ ܡܚܬ ܠܝ تقريبا ܥܠܘܡܐ ܕܡܢ ܨܘܪ ܠܝ ܨܢܝܘܟ كليبات، تقريبا 10 كليبات، ܡܚܬ ܠܝ ܐܙܡܝܪܘܬܘ ܕܐܝܣܚܩ ܝܥܩܘܒ ܡܚܬܝ ܠܝ ܥܠ ܟܠܝܦܢ̈ܐ ܕܝܕܝ. ܐܝ، لأنه ܐܝܣܚܩ ܝܥܩܘܒ ܟܘܡܫܓܢ ܥܠ ܛܘܪ ܥܒܕܝܢ. ܘܙܠܡ ܟܝܘܢܘܝܘ ܝܘ، ܙܠܡ ܡܪܕܘܬܘܢܘܝܘ ܝܘ، ܐܝ حركة ܝܠܗ ܓܠܒܐ ܒܣܡܬܘ ܝܘ، ܝܠܗ ܓܠܒܐ ܟܘܥܓܘ ܒܘ ܠܒܘ. ܐܘܢܘ ܟܪܚܡܢܘ ܐܝܣܚܩ ܝܥܩܘܒ، ܟܪܚܡܢܘ ܐܙܡܘܪ̈ܐ ܟܠܗ ܕܝܢܐ ܚܐܨܪ̈ܐ ܬܡܘ. ܝܥܢܝ ܗܘܓ ܠܙܡ ܫܐܠܝܢܐ، ܐܒܘܢ ܡܥܠܝ، ܗܘܓ ܠܙܡ ܫܐܠܝܢܐ ܒفن ܕܐܝܣܚܩ ܝܥܩܘܒ ܐܬ. تمام، تمام. ܡܬܝ، ܬܘܕܝ ܠܝ فرصة ܕܘܠܘܟ ܠܝ، ܘܬܩܒܠܢܘ ܡܫܓܢܘ ܚܒܪ̈ܢܝ، ܫܡܘ ܡܪܚܘܠܝ ܣܦܝܢܐ ܟܘܬܘܠܡܢܘ ܫܘܦܩܘܢܘ ܡܟܠܝܬܘ. ܒܪܟ ܡܪܝ ܐܒܘܢ. ܣܝܕܢܐ، ܐܚܢܐ ܘܪ̈ܝܕܝܕܢ ܒܛܘܪ ܥܒܕܝܢ، ܘܕܠܘܡܐ ܛܘܪ ܥܒܕܝܢ ܠܝܒܢ ܥܝܫܝܢܐ، ܘܬܘܕܝ ܠܝ ܡܪܥܝܬܝܕܘܟ ܘܕܗܬ ܟܬܬ ܒܘܪܝܫܘ، ܕܠܘܡܐ ܝܢܘܟ ܐܕܝܘܡ ܐܝ ܣܪ̈ܛܬܐ ܒܪܝܬܘ ܠܘ ܡܦܪܓܘܐ ܥܠܐ ܠܘ ܚܘܙܝܘܐ ܝܠܗ. ܐܘܢܘ ܟܘܕܥܢܘ، ܐܝ ܡܪܥܝܬܘ ܡܩܐ ܡܫܬܥܐ ܠܗ ܕܘܪܘ، ܒܘܦܪܣ ܚܙܘܢܘ، ܗܘܠܬ ܐܬܝ ܠܚܝ̈ܐ. ܬܘܕܝ ܠܡܘܪܝܘ، ܕܟܬܠܢ ܗܘܟܐ، ܐܒܗܘܬܘ ܕܟܢܐ ܫܪܝܪ̈ܐ ܘܪܗܘܛܐ ܘܪܚܘܡܐ ܕܘ ܥܡܬܐ، ܘܕܟܘܫܘܓܠܝ ܘܕܟܘܦܠܚܝ ܒܠܠܝܘ ܒܝܡܡܘ ܕܠܘ ܟܠܘܝܘ. ܒܪܟ ܡܪܝ ܢܩܠܚ ܪܝܬܘ، ܢܫܩܝܢܐ ܘܝܡܝܢܝܕܘܟ، ܘܠܠܝܘ ܛܘܒܘ ܒܘ ܝܪܚܘ ܕ9 15، ܒܘ ܝܪܚܘ ܕ9 ܟܢܛܪܝܢܐ ܚܕܘܕܐ ܒܛܘܪ ܥܒܕܝܢ، ܒܘ ܚܝܬܘܬܘ ܕܘ ܩܕܝܫܘ ܕܡܪܝ ܓܝܘܪܓܝܣ. إن شاء الله، إن شاء الله ܒܚܝܠܐ ܕܐܠܗ ܘܒܚܪܬ ܣܢܐ ܐܝܕܐ ܩܘܕܪܐ ܕܙܡܪܐ ܙܡܪܬܘ، ܐܙܝܡܝܢܘ، ܐܙܝ ܠܡܕܝܢ ܠܝ ܫܡܫܝܕܐ ܠܬܘܐ ܚܝܐ ܒܣܡ ܕܝܕܐ. ܐܝܕܐ ܩܘܕܪܐ ܕܡܬܠܐ ܐܬܝ ܣܒܒ. ܡܓܪܒܝܢܐ ܣܝܕܢܐ، ܡܓܪܒܝܢܐ. ܬܘܕܝ ܣܓܝ ܘܦܘܫ ܒܫܠܘܡܘ ܘܠܠܝܘ. ܙܝܠ ܒܫܠܘܡܘ ܘܠܠܝܘ. ܒܪܟ ܡܪܝ ܐܒܘܢ ܡܥܠܝܘ، ܬܘܕܝ ܕܡܫܬܘܬܦܟܘ ܥܡܝܢܐ ܒܬܚܪܙܬܘ ܫܠܘܡܐ ܡܢ ܣܬܘܕܝܘ ܟܘܠܐ. ܫܠܘܡܐ ܠܝ ܡܥܪܝܬܐ ܕܘ ܣܘܝܕ، ܫܠܘܡܘ ܠܘ ܥܡܝܕܢ ܬܡܘ، ܒܪܟ ܡܪܝ. ܫܠܘܡܐ ܠܟܠܝܟܘ ܒܠܒܝܢܐ ܗܬܘ ܘܒܒܘܬܐ ܕܟܠܝܢܐ ܗܬܘ. ܒܪܟ ܡܪܝ ܐܒܘܢ ܡܥܠܝܘ، ܬܘܕܝ ܠܡܠܐ ܒܣܝܡܐ. ܣܘܪܝܘܝܐ ܝܢܘ، ܐܒܪ ܕܡܢܘ ܣܘܪܝܘܝܐ ܝܢܘ ܐܝ ܙܡܪܬܬܐ ܕܝܕܘܟ. ܐܘܢܘ ܡܚܟܐ ܠܝ ܦܬܝܚܘ ܒܘܦܪܣ ܚܙܘܘ ܕܣܘܪܝܘܝܐ ܙܐ ܐܪܚ ܫܝܕܝ ܒܝ ܙܡܪܬܬܐ ܐܕܪ ܒܘܝܢܐ. ܐܪܚ ܫܝܕܘܟ؟ ܐܪܚ ܫܝܕܝ ܥܠ ܐܝ ܙܡܪܬܬܐ ܐܕܪ ܒܘܝܢܐ. ܐܘܟ ܦܬܝܚܘ، ܡܚܟܐ ܠܝ ܒܠܟܝ ܠܝ ܐܬܝܕܝ ܠܘ ܡܦܪܣܝ ܠܗ ܐܪܚ ܫܝܕܝ ܟܬܢܐ. ܢܩܘܬܐ. ܗܢܝ ܚܕܪ 40 ܫܢ̈ܐ ܕܟܘܙܡܪܬ. ܠܝܠܘܟ ܟܣܝܬܬ، ܟܠ ܨܒܘܬܘ، ܟܠ ܩܪܝܬܘ، ܟܠ ܩܕܝܫܘ، ܟܠ ܓܒܘܪܘ ܕܡܫܬܥܐ ܠܗ ܕܘܪܘ ܒܝ ܨܒܘܬܘ ܕܘ ܣܝܦܘ ܘܕܘ ܥܡܘ ܣܘܪܝܘܝܘ. ܟܝܬܘ ܓܠܒܐ ܦܪܨܘܦܐ ܕܟܘܬܢ ܟܘܡܚܟܢ ܠܘܟ ܐܪܚ ܫܬܐ ܥܠ ܙܡܪܬܘ، ܕܗܬ ܟܬܝܒܘ ܠܘܟ، ܗܬ ܡܪܩܪ ܠܘܟ ܩܪܘܟ ܥܠܐ، ܚܕܡ ܠܘܟ ܬܥܝܒܐ ܕܐܝܒܐ ܓܠܒܐ. ܥܝܫܬ ܐܘ ܡܝܕܢܘ ܘܐܕܪ ܒܘ ܥܝܫܬ، ܐܕܪ ܒܘ ܦܪܩ ܠܘܟ ܚܘܟܐ ܐܝ réaction ܕܘ ܥܡܘ ܟܠܗ ܥܠ ܡܘܙܝܩܝܕܘܟ. ܟܝܬܘ ܡܝܕܘܢܐ ܕܝܠܗ ܢܘܝ ܚܕܬ ܘܟܪܝ. ܗܝ ܐܚܢܐ ܐܙܡܘܪ̈ܐ ܠܐܢܐ ܒܝܕ ܕܪܘܚܝܢܐ. ܐܙܡܘܪ̈ܐ ܒܝܕ ܕܘ ܥܡܘܢܐ. ܠܝܟܘ ܕܘ ܒܢܦܘܬܝܢܐ ܐܚܢܐ ܠܬܡܘ. ܐܘܢܘ ܥܝܫܢܘ ܓܠܒܐ. ܝܥܢܝ، ܬܪܝ ܟܣܝܡܝ ܡܫܬܘܬܬܐ ܟܡܝ ܟܒܥܝܢܐ ܠܢ ܙܡܪܬܘ، ܠܫܢܝ ܡܫܬܘܬܘ. ܘܒܩܡܝܬܘ، ܠܘ ܫܒܗܘܪܘ، ܟܘܡܢܘ ܐܘܢܘ ܒܠܟܝ ܕܣܡܠܝ ܐܘ ܡܝܕܢܘ. ܒܬܪ ܡܬܠܦܢܐ ܠܝ ܡܪܗ ܟܒܥܝܢܐ ܪܚܩ ܡܕܟܘܬܢܝ ܥܠ ܚܡ ܚܣܝܘ. ܠܐ ܒܥܢܘ ܬܘܪܢܘ ܠܒܝܗ، ܣܡ ܠܝ. ܟܘܡܢܘ ܠܘܟ ܡܢ ܕܐܘܡܪ ܠܝ ܣܡ ܡܕܐ ܐܝܢܐ ܩܕ ܩܘܕܢܘ ܣܘܝܡܢܘ، ܠܘ ܒܚܨܘܨ ܕܙܡܝܪܘܬܘ. ܐܝܢܐ ܩܕ ܩܘܕܢܘ ܣܡܢܘ ܡܕܐ ܠܫܢ ܐܝ ܣܘܪܝܝܘܬܘ، ܐܘܢܘ ܚܕܝܪܘܢܘ، ܒܠܟܝ ܒܙܒܢܘ ܟܪܝܘ ܠܘ ܩܘܕܢܘ ܣܡܢܘ، ܒܣ ܒܙܒܢܘ ܝܪܝܟܘ، ܒܘ ܚܝܠܘ ܕܡܘܪܢ، ܟܘܡܢܘ ܟܕܡܠܝ ܠܘܟ ܐܘ ܢܝܫܘ ܕܟܬܝܘ ܠܩܘܠ ܥܝܢܝܢܐ ܟܡܘܛܝܢܐ ܠܗ ܐܝܡܐ ܕܗܘܐ. ܡܕܐ ܡܦܨܘܚܘܢܘ ܝܘ. ܗܪܟܐ ܥܘܕ ܕܟܪ ܠܘܟ ܐܘ ܚܒܪܘ، ܐܘܢܘ ܟܘܒܥܢܘ ܢܩܚܪܬܘ ܬܘܟܪܢܘ ܠܗ، ܒܠܟܝ ܝܦܐ ܐܪܓܢܐ ܢܩܘܬ ܠܐ ܟܦܗܡܝ ܠܗ. ܐܝܢܐ ܩܐ ܐܘ ܥܡܘ ܟܛܘܠܒ ܙܡܝܪܬܘ ܥܠ ܪܚܩ ܡܚܕܝܪܐ، ܥܠ ܡܚܣܝܘ ܡܕܐ ܡܕܬܐ ܒܘ ܫܟܠܢܘ ܐܘ ܡܕܐ ܕܝ ܦܨܝܚܘܬܘ، ܐܘ ܥܡܘ ܟܛܘܠܒ. ܟܛܘܠܒ ܡܢܘܟ ܕܡܚܝܕܪܬ ܙܡܝܪܬܘ ܒܘ ܫܟܠܢܘ ܓܒܘܢ ܐܠܗ. ܗܘܟܐ ܦܗܡܢܘ ܠܗ؟ ܐܢ ܟܕܠܘ ܛܠܒܝ ܘܠܐ ܠܘ ܟܣܘܝܡ. ܝܥܢܝ ܠܐ ܬܝܘ ܡܣܠ ܥܘܕܘ ܚܘܟܐ ܕܐܡܪ ܐܝܣܚܩ ܝܥܩܘܒ ܟܘܒܥ ܣܘܝܡ، ܡܪܚܡ ܪܘܚܗ، ܣܘܝܡ ܗܘܟܐ ܡܕܐ ܐܘ ܒܫܟܠ، ܝܥܢܝ ܟܠܡ ܪܘܚܗ ܬܪܘܝܐ. ܠܘ، ܐܘ ܥܡܘ ܟܛܘܠܒ. ܠܘ، ܠܬܠܝܘ ܙܕܩܘ، ܟܕ ܩܝܘ، ܐܝܢܐ ܩܕ ܣܘܝܡܢܘ ܡܕܐ ܗܘܟܐ، ܟܡܕܪܢܘ ܐܠܗ. ܒܣ ܐܝܢܐ ܩܐ ܫܚܨ ܟܘܡܪ ܠܝ، ܟܒܥܝܢܐ ܕܣܝܡܝܢܐ ܙܡܝܪܬܘ ܒܘ ܫܟܠܢܘ، ܚܬܐ ܟܘܡܫܝܠܢܘ، ܟܘܡܕܢܘ ܐܝ ܐܬܒܬܐ ܕܐܘ ܓܪܢܬܝ ܟܠܗ ܠܝܕܝ، ܗܘܠ ܕܟܘܣܘܝܡܢܘ ܗܘܟܐ ܡܕܐ. ܟܘܕܥܢܘ ܩܝ ܟܡܟܘܢܘ ܓܠܒܐ، ܝܥܢܝ، ܗܢܘ ܡܕܐ ܙܡܝܪܬܘ ܡܠܝܬܘ ܟܠܗ ܚܫܘ ܝܘ. ܫܪܘܠܘ. ܡܕܐ ܣܒܘܬܘ ܠܬܝܘ ܡܘܚܐ ܚܩ ܠܘܙܡ ܣܘܝܡ ܕܩܐ ܓܠܒܐ، ܒܣ ܟܠ ܡܕܐ ܒܘ ܕܘܪܘ، ܐܝ ܙܡܝܪܬܘ ܚܪܝܬܘ ܕܣܡ ܠܝ، ܟܘܡܢܘ، ܗܝܣܬܐ ܠܣܘܬ ܡܫܕܪܘ ܠܝ، ܚܕ ܦܟܝܬܐ، ܗܢܟ ܛܠܝܒܠܗ، ܘܓܠܒܐ ܡܐ design ܩܘܝܡܢܘ، ܝܥܢܝ ܐܣܪܬܘ ܬܢܝ، ܕܟܘܡܨܘܪܗ، ܟܘܕܥܝܬܘ ܐܘ graphic ܟܡܝܢܐ ܠܗ ܡܢ. Graphic designer. ܐܝ، ܟܘܕܥܝܬܘ ܡܐ ܟܘܣܘܝܡ ܠܗ، ܗܪܟܐ ܒܝܢܘܬܝܢܐ ܝܘ. ܘܕܘܢܝܐܠ ܡܢ ܕܐܘܡܢܘ ܠܗ، ܚܐ ܦܠܘܚܘ، ܓܒܘܪܘ، ܡܢ ܕܐܘܡܢܘ ܠܗ ܟܕ ܐܚܘܢܘ ܢܩܠܐ ܠܘ ܬܒܪ ܠܗ ܠܒܝ ܘܠܘ ܡܪ ܠܗ ܠܘ. ܟܘܛܘܪܐ ܡܘ ܫܘܓܠܝܕܗ ܘܟܘܣܘܝܡܗ. ܚܘܙܐ ܕܐܝ ܕܪܒܘ ܡܚܬ ܠܗ ܗܪܟܐ ܐܝܘܬܘ ܒܬܪ ܕܘ ܡܬܝܣ. ܟܠ ܡܕܐ ܠܘ ܐܘܢܘ ܒܪܘܚܝ ܟܘܣܘܝܡܢܘ. ܒܝܠܗ ܐܙܡܝܪܘܬܘ ܟܘܬܘܢܢ ܘܓܡܢܚܠܢܘ ܒܠܟܝ ܚܬܐ ܟܘܓܘܢܘܢܘ، ܟܘܕܥܝܬܘ ܗܬܝ ܨܢܥܝܕܢ ܝܘ. ܒܣ ܩܝ ܟܘܓܘܢܘܢܘ ܟܡܝܢܐ، ܡܕܡ ܟܝ ܢܩܠܐ ܚܪܝܬܘ ܡܠܝ، ܐܝ ܢܘܛܐ ܡܝ ܐܘܠܐ ܒܝܬܝܘ، ܒܣ ܠܐ ܓܘܢܘܢܘ ܡܘ ܥܡܝܕܢ، ܡܐ ܙܡܘܪܝܕܢ. ܟܘܓܢܘܝܢܐ ܡܐ ܢܘܟܪܘܝ. ܟܡܝܢܐ ܕܝܕܢ ܢܟ، ܠܘܙܡ ܕܘܥܪܘ، ܡܠܝܕܢ ܕܘܥܪ ܠܝ ܕܘܟܬܘ. ܝܠܐ، ܦܚܣܐ، ܦܚܣܐ. ܐܝ ܨܢܥܬܟܝ ܘܠܐ ܚܠܒܐ ܡܩܪܫ ܡܝܢܐ. ܐܚܢܢ ܐܪܒܘܝ، ܡܘܠܗ ܒܘ ܬܡܡ ܟܠܢ ܣܘܪܝܘܝܐ ܝܢܐ، ܒܣ ܐܘ ܡܟܬܒ ܙܒܢܘ ܟܘܡܪ ܓܒܪܐ ܛܘܐ ܐܪܒܘܝ. ܝܥܢܝ ܠܘ ܐܘܢܘ ܡܠܝ، ܐܘ ܡܟܬܒ ܙܒܢܘ ܡܠܝ. ܫܦܝܪܘ. ܚܘܠܝ ܐܝܣܚܩ، ܟܝܬܘ ܬܠܦܘܢ ܥܡܢ. ܟܝܬܘ ܬܠܦܘܢ ܥܡܢ، ܡܝ ܚܣܪܐ ܚܪܝܬܘ ܕܒܪܝܬܘ ܡܢ ܐܡܪܝܟܐ. ܟܠܗ ܥܡܢ ܐܘ ܡܝܩܪܘ ܕܥܙܝܙ ܐܩܝܘܢ. ܒܢܩܘܫ ܟܦܬܟܘ ܡܝܩܪܘ ܥܙܝܙ ܐܩܝܘܢ ܡܢ ܐܡܪܝܟܐ. ܒܫܝܢܐ ܒܫܠܘܡܐ ܠܝ ܬܚܪܣܬܝܕܢ ܓܘܢܐ ܕܥܡܬܘ ܥܡ ܡܝܩܪܘ ܕܐܝܣܚܩ ܝܥܩܘܒ. ܐܠܘ. ܒܫܝܢܐ ܒܫܠܘܡܐ. ܝܐ ܒܫܝܢܐ، ܟܫܡܥܝܢܐ ܠܘܟ. ܝܐ ܒܫܠܘܡܐ، ܫܠܘܡܐ ܠܟܠܟܘ ܬܡܐ ܚܕܝܪ̈ܐ ܕܘ ܣܬܘܕܝܘ، ܚܕܝܪ̈ܐ ܕܟܢܐ ܬܡܐ، ܗܡ ܐܙܡܘܪ̈ܐ، ܗܡ ܐܘ ܓܡܥܬ ܕܟܢܐ ܚܕܝܪ̈ܐ. ܒܫܝܢܐ ܒܫܠܘܡܐ. ܟܘܡܢܘ ܟܘܒܥܢ ܡܥܝܕܢܘ ܐܘ ܥܐܕܘ ܕܡܘܪܢ ܩܘܡ ܡܢ ܩܒܪܘ. ܟܡܥܝܕܢܘ ܐܘ ܥܐܕܘ ܕܘ ܥܡܘ ܟܠܗ ܕܡܫܝܚܘܝܐ ܟܠܗ ܕܝܠܘܢܘܝܬ ܕܣܘܪܝܘܝܐ ܟܠܗ، ܕܒܪܝܬܘ ܟܠܗ. ܟܠ ܡܫܝܚܘܝܐ. ܘܡܩܡ ܟܠ ܡܕܐ ܥܘܕܘ. ܟܘܡܢܘ ܛܒܥܝ ܟܝ ܡܩܡ ܬܪܬܝ ܫܒ̈ܐ ܕܚܙܐ ܠܢ ܐܝܣܚܩ ܝܥܩܘܒ ܒܐܣܛܢܒܘܠ. ܕܐܬܝܢܐ ܡܘ group. ܐܘ group ܐܝܕܢ ܕܐܬܝܢܐ ܡܘ ܩܘܕܣ ܟܕܡܠܗ ܩܐܣܠܗ ܕܫܢܘ ܡܝܢܢ ܡܡܟܣܝܐ ܕܐܬܢ ܡܬܡܘ. ܛܒܥܝ ܐܘܢܘ ܠܐ ܬܘܝܢܘ ܫܘܒܘ ܐܝܣܚܩ. ܛܒܥܝ ܗܢ ܡܝ جماعة يمكن ܗܘܝ ܝܘܚܐ ܘܐܢܣ ܕܫܢܘ ܛܒܐ ܟܡܢܘ ܕܡܟܝ لازم ܡܝ تذكر ܘܡܝܕܢܘ. ܘܐܝ جماعة ܐܝܕܢ ܬܡܐ ܕܐܬܢ ܟܠܗ ܡܘ ܡܘ ܩܘܕܘܣ، ܡܐ ܐܘܪܫܠܡ، ܕܚܙܠܘܟ ܬܡܐ، ܟܒܥܬ ܗܘܬܝܠ ܒܟܬܫ، ܟܒܥܬ ܒܚܫܘܬܝܕܢ ܒܐܣܛܢܒܘܠ سيدنا يوسف چتين، ܟܠܗ ܣܬܝ ܟܬܟܘ ܫܠܡܐ ܡܢܝ، ܟܡܫܝܠܝ ܟܒܕܝܕܘܟ ܣܬܝ، ܟܡܝܠܘܟ ܟܘܫܘܪܐ. ܫܝܢܐ ܒܫܠܡܐ. ܘܥܠܘܟܐ بالحقيقة ܐܕܝܘܡܐ ܝܘܡܐ ܕܝܠܢܝܐ ܝܘ، ܫܘܢܟܐ ܕܐܝܣܚܩ ܝܥܩܘܒ ܟܬܝܘ ܚܠܝܘ ܥܠ ܠܒܝܢܐ، بالحقيقة ܐܝܢܐ ܩܐ ܩܡܝܬܐ، ܒܢ 1993، ܐܚܢܐ ܗܪܟܐ ܒܐܡܪܝܟܐ، أول حاجة ܕܟܣܝܡܝܢܐ ܠܥܕܬܝܕܢ ܕܡܪ ܓܒܪܝܐܝܠ، ܗܪܟܐ ܒܢܝܘ ܓܪܙܝ ܒܐܡܪܝܟܐ، ܗܘܟܐ ܫܓܝܠܝܢܐ ܐܚܘܪܢܝܕܝ ܕܘ ܡܘܬܒܐ، ܡܠܢ ܐܘܟ ܚܓܢܐ ܟܣܝܡܝܢܐ ܠܗ، أول حاجة ܝܘ، ܘܙܡܪ̈ܐ ܠܝܬܠܢ ܗܪܟܐ ܕܘ ܣܘܪܝܝܐ ܒܐܡܪܝܟܐ ܟܙܡܪܝ ܣܘܪܝܝܐ، ܘܐܝ ܕܪܒܐ ܣܝܡܝܢܐ، ܘܡܢܘ جماعة ܟܬܠܢ، ܘܠܘ ܗܪܟܐ ܒܐܡܪܝܟܐ ܠܐ ܗܘܐ ܠܢ ܣܬܝ ܟܬܠܢ ܒܐܘܪܘܦܐ. ܓܘܪܝܬܝ ܟܬܠܢ ܙܡܪ̈ܐ ܕܘ ܣܘܪܝܝܐ ܓܠܒܐ ܩܘܝܐ ܘܛܒܐ. ܐܝܕܝ ܬܐܠܝ ܐܫܡܐ ܕܐܝܣܚܩ ܝܥܩܘܒ ܬܡܐ، ܒܘ ܟܢܘܫܝܕܢ ܕܗܘܝ ܠܢ. ܘܡܢܘ ܟܬܠܢ ܐܝܣܚܩ ܝܥܩܘܒ، ܘܓܠܒܐ ܡܫܡܗܐ ܡܝܩܪܐ، ܘܟܘܕܥܢܐ ܓܠܒܐ ܟܡܦܨܚ ܠܢ. ܡܝܘܐ ܠܐ ܟܕܥܝܢܐ ܠܗ، ܘܠܐ ܟܕܥܝܢܐ ܐܝ ܕܪܒܐ، ܛܒܥܝ ܒܐܡܪܝܟܐ ܪܚܬܐ ܕܟܬܝܘ ܡܐ ܐܘܪܝܬܝ، ܐܝ ܓܡܥܝܕܢ ܬܪܟܐ ܓܠܒܐ، ܐܝܢܐ ܩܝܐ بالحسا ܠܝܬ ܗܘܐ ܠܗ ܕܝܠܘܓ، ܠܐ ܕܥܝ ܗܘܐ ܓܠܒܐ. ܬܡܐ ܡܠܠ ܠܗ، ܘܡܢܘ ܐܢܐ ܟܘܦܝܠܐ ܕܘ ܡܝܕܢܐ، ܟܘܦܝܠܐ ܐܢܐ، ܫܘܢܟܐ ܩܝܐ ܐܢܐ ܫܡܥ ܗܘܝܢܐ ܐܝܣܚܩ ܝܥܩܘܒ ܘܙܡܘܪܘܬܝܕܗ، ܡܐ ܟܠ ܡܝܕܐ، ܝܥܢܝ ܟܬܘܐ ܟܘܕܥܢܐ ܠܐ ܟܦܝܫ ܗܘܝܢܐ ܡܢܟܦܐ، بالعكس. ܐܝܕܝ ܟܠܗ ܡܝ تمام، ما دام ܟܝܘܟܐ ܟܡܬ، أهلا وسهلا، ܘܡܡܬܝܠܢ. بالحقيقة، ܡܡܬܝܠܢ، ܗܫ ܒܐܡܪܝܟܐ، ܗܘܟܐ ܡܝܕܐ ܠܚܙܠܗ، ܘܟܒܥܬ ܡܘ ܙܡܘܪܝܕܗ، ܟܒܥܬ ܡܘ شكل ܐܝ ܕܪܒܐ، ܡܐ ܡܩܡܝܕܗ، ܘܡܐ صوت ܕܝܕܗ، ܘحقيقة ܬܪܝܠܗ، ܐܝܘ ܥܡܝܕܢ ܗܪܟܐ ܟܠܗ، ܝܥܢܝ، مشتاق ܕܓܝܪ ܢܩܣ ܕܚܘܙܠ ܠܗ ܓܠܒܐ ܟܘܪܝ. ܘܗܘܟܐ ܣܬܝ ܗܘܝ ܐܝܣܚܩ ܝܥܩܘܒ ܥܠ ܠܒܝܢܐ بالحقيقة ܓܠܒܐ ܚܠܝܘ ܝܘ، ܘܓܠܒܐ ܣܬܝ ܬܪܝܠܗ ܒܬܪ ܡܝ ܚܓܘܐ ܕܣܡܠܢ، ܩܪܠܢ ܠܗ ܕܝܠ ܡܫܬܘܬܐ ܓܠܒܐ، ܩܪܠܢ ܠܗ الحفلة، ܘܩܪܠܢ ܠܗ ܝܥܢܝ دعم ܠܝ ܠܐ ܗܢܐ ܠܢ ܠܐ ܩܛܥ ܠܢ ܐܝ علاقة، وحتى ܡܝܕܐ ܚܪܝ ܣܡܠܢ ܒ2015، ܘܩܘܕܫܐ ܕܝ ܥܕܬܝܕܢ ܡܪ ܓܒܪܝܐܝܠ ܐܝ ܚܬܐ، ܡܥܡܠܢ ܥܕܬܐ ܚܬܐ ܘܪܒܬܐ، ܘܕܝܣܐ ܒܘ ܦܬܘܚܝܕܐ، ܩܪܠܢ ܠܗ. ܩܛܝܥ ܬܠܦܘܢ. ܟܡܚܘܝ ܩܘܠܘ ܩܛܝܥ. ܩܛܝܥ ܓܡܠܬ. ܗܘ ܦܘܢܘܝܘ، ܥܠ ܐܝ ܡܠܬܝܕܗ ܓܡܠܬ. ܫܪܘܠܘ، ܘܡܝܕܐ ܨܚܢܐ، ܚܕ ܡܪܐ ܗܢ ܚܕܢ ܚܟܘ ܡܦܨܚ ܒܚܕܘܢܐ ܩܐ ܫܘܢܟܐ ܟܕܥܝܢܐ ܡܦܨܚ ܟܠ ܢܘܫܐ. ܘܐܝܣܚܩ ܝܥܩܘܒ بالحقيقة ܓܠܒܐ ܗܝ ܙܡܪܐ ܕܝܠܢܝܐ ܝܘ، ܘܛܒܥܝ ܟܝ ܡܫܟܪܝܢܐ ܙܡܪܝܕܢ ܕܣܘܪܝܝܐ ܟܠܗ، حقيقة ܟܠܗ ܣܬܝ ܙܡܪ̈ܐ ܡܫܡܗ̈ܐ، ܟܠܗ ܛܒ̈ܐ، ܟܠܗ ܡܝܩܪ̈ܐ ܝܢܐ، ܟܡܫܟܪܝܢܐ ܟܠܗ ܣܬܝ، ܒܣ ܛܒܥܝ ܟܝ ܐܝܣܚܩ ܝܥܩܘܒ ܐܕܝܘܡܐ ܟܬܝܘ ܐܝ ܬܚܪܣܬܝܕܗ، ܘحقيقة ܐܘ ܡܝܕܐ ܕܟܬܝܘ ܐܝ حقيقة ܟܡܝܢܐ ܠܗ ܕܚܙܠܢ. ܘܛܒܥܝ سيدنا بنيامين، ܡܝܕܐ ܠܛܪܝܠܗ ܕܡܝܢܐ، ܡܠܗ ܟܠ ܡܝܕܐ ܥܠܗ، حقيقة ܗܘܟܐ ܝܘ، ܘܟܬܝܢܐ ܠܝܕܗ، ܠܝܡܝܢܐ ܕسيدنا بنيامين ܐܬܫ ܣܬܝ، ܘܥܠܘܟܐ ܟܝܬܘ ܓܠܒܐ ܡܝܕܘܢܐ ܕܡܚܟܝܢܐ ܛܒܥܝ ܟܝ ܥܠ ܐܝܣܚܩ ܝܥܩܘܒ، ܟܘܕܥܢܐ ܐܝ ܬܚܪܣܬܐ ܗܡ ܥܬܝܪܬܐ ܗܡ ܟܝܬܘ، ܠܐ ܟܕܥܝܢܐ ܡܚܝܢܐ ܠܗ ܣܬܝ ܓܠܒܐ. ܘܟܡܝܢܐ بالحقيقة ܬܘܕܝ ܐܠܘܟ ܐܝܣܚܩ ܝܥܩܘܒ، ܟܠ ܡܝܕܐ ܕܐܠܘܟ ܣܡܠܢ، ܣܡܠܘܟ ܗܪܟܐ ܣܬܝ ܐܠܢ ܒܐܡܪܝܟܐ، ܘܓܠܒܐ ܡܝܕܘܢܐ ܐܬܬ ܡܦܨܚ ܠܘܟ ܠܢ، ܘܡܝܕܐ ܕܠܙܡ ܡܓܒܘܟ ܣܡܠܘܟ ܟܠ ܡܝܕܐ. ܘܡܫܟܪܝܢܐ ܠܘܟ ܣܬܝ ܓܠܒܐ ܩܪܬ ܠܡܫܬܘܬܐ ܒܬܪ ܡܚܓܢ، ܘܓܠܒܐ ܦܨܝܚܘ ܝܢܐ ܐܝܒܘ. ܬܘܕܝ ܣܓܝ. ܬܘܕܝ ܠܡܠܝܕܘܟ. ܐܘܟܝ. ܗܘ ܦܘܢܝܕܗ ܒܘܥ. ܡܬܝ، ܬܘܕܝ ܐܠܘܟ ܣܬܝ. ܐܝܕܐ ܕܐܠܟܘ ܐܝܐ ܫܘܐܠ̈ܐ ܡܕܘܢܣܬܝ ܚܕܝܪ̈ܐ ܝܢܐ ܠܫܘܐܠܬܟܘ. ܫܠܘܡܐ ܘܐܝܩܘܪܐ ܠܘ ܥܡܘ ܕܐܡܪܝܟܐ، ܢܝܘ ܓܪܣܝ، ܗܬܘ ܚܠܝܐ، ܗܬܘ ܓܠܒܐ ܥܠܒܝ، ܘܠܐ ܟܛܘܥܢܘ، ܫܪܘܠܘ ܬܠܬ ܟܘܪ̈ܐ ܐܬܝܢܘ ܠܬܡܘ، ܠܚܓܘ، ܘܓܠܒܐ ܟܘܪ̈ܐ ܐܬܝܢܘ ܠܐ ܡܫܬܘܬܘ ܠܐ ܚܓܐ، ܒܣ ܠܫܢܝܥܝܬܘ ܕܡܪܝ ܓܒܪܝܐܝܠ، ܡܩܐ ܕܘܐ، ܗܘܝܐ ܗܘܐ 20 ܢܩܠܐ ܕܣܓܕܘܬܝܢܘ، ܐܝ ܢܩܠܐ ܩܡܝܬܘ ܫܪܘܠܘ ܝܗܘܐ ܒܬܪ 92، ܗܬ ܗܘܐ ܣܒܒ ܥܠܬܘ ܕܩܪܐܠܘܟ ܠܝ، ܘܒܬܪ ܚܕܝ ܡܙܒܚܐ ܚܐ ܒܬܪ ܕܘ ܚܪܢܘ، ܒܝܪܚܘ ܟܘܬܐ ܠܒܘܠܝ، ܚܡܫ ܟܘܪ̈ܐ ܥܒܪܢܘ ܠܐܡܪܝܟܐ، ܕܘ ܥܪܝܢܘ ܝܘܡܐ ܕܥܪܬܘ ܠܗܘܠܢܕܐ، ܝܘܡܐ ܕܫܒܬܘ ܒܐܠܡܢܝܐ، ܘܝܘܡܐ ܕܚܘܫܒܘܢܘ ܚܬܘ ܝܢܘ ܬܡܘ. ܐܡܪܝܟܐ ܒܝܠܗ ܙܡܘܪ̈ܐ ܓܠܒܐ ܟܘܙܝܠܐ، ܟܘܕܥܢܘ ܗܝܣܬܐ ܟܘܕܥ، ܒܣ ܟܘܙܢ ܬܪܬܝ ܬܠܬ ܟܘܪ̈ܐ ܕܐܢ ܐܪܒܥ ܗܘ ܟܚܘܢܐ. ܒܣ ܐܘܢܘ ܚܘܠܟܘ ܠܝ ܦܬܚܘ ܬܪܥܬܟܘ ܐܠܝ، ܘܢܩܠܐ ܠܐ ܗܘܝܠܢ ܩܛܪܘ ܥܡ ܚܕܘܕܐ، ܘܟܬܠܝ ܫܒܗܘܪܘ ܪܒܘ ܐܦܟܘܢ، ܘܡܪܐ ܫܠܘܡܐ ܘܐܝܩܘܪܝܕܝ ܠܘ ܥܡܘ ܣܘܪܝܘܝܐ ܕܟܘܥܘܝܫ ܒܐܡܪܝܟܐ ܟܘܠܗ. أهلا وسهلا. ܝܦܟܝܢܘ، ܝܦܟܝܢܘ ܒܘ ܐܝܣܚܩ. ܘܠܠܝܘ ܛܘܒܘ. ܬܘܕܝ ܣܓܝ. ܠܠܝܘ ܛܘܒܘ، ܬܘܕܝ. ܬܘܕܝ ܣܓܝ ܚܘܠܘ ܥܙܝܙ، ܫܠܘܡܐ ܠܘ ܥܡܬܟܘ ܬܡܘ ܒܐܡܪܝܟܐ ܟܘܠܗ. ܬܘܕܝ ܕܡܫܬܘܬܦܠܘܟ ܥܡܝܢܐ ܒܬܚܪܣܬܘ. ܬܘܕܝ ܠܘܟ. ܫܠܘܡܐ ܕܐ ܡܫܝܢܘ ܘܬܘܕܝ ܠܟܘܣܬܝ. ܪܡܫܘ ܒܣܝܡܐ. ܥܘܕܘ ܓܡܝܕܝܢܐ ܐܦܬܘ ܕܚܨܪ ܩܛܝܢܘܬܘ ܟܝܬܘ ܟܠܝܦ ܓܦܪܓܝܢܐ ܥܠܗ، ܘܒܬܪ ܡܚܨܪ ܩܛܝܢܘܬܘ ܓܡܕܘܡܝ ܬܚܪܣܬܝܕܢ. ܦܘܫܘ ܥܡܝܢܐ ܦܪܓܘܢܐ ܡܝܩܪ̈ܐ، ܥܘܕܘ ܟܠܝܦ ܦܪܓܝܢܐ ܘܒܬܪ. ܗܐ، ܓܡܬܝܩܢܘ ܟܠܝܦ ܓܠܒܐ interessant ܝܘ ܒܠܟܝ. ܚܘܙܝܢܐ. ܐܚܢܐ ܘܬܥܒܝܕܢ ܐܘ ܢܝܫܘ ܕܙܡܘܪ̈ܐ، ܫܚܨܝܝܕܝ ܫܝܢܘ، ܫܠܘܡܘ، ܚܘܒܘ، ܐܝܩܘܪܘ ܝܘ. ܒܣ ܠܐ ܟܘܒܥܢܘ ܛܘܥܝܢܘ ܚܡܝܕܐ. ܐܣܘܗܕܐ ܕܘ ܥܡܝܕܢ، ܕܒܙܐ ܘܕܡܬܐ ܥܠ ܐܘ ܥܦܪܘ ܘܕܡܣܘܥܐ ܐܘ ܥܦܪܘ ܕܛܘܪ ܥܒܕܝܢ ܘܕܒܝܬ ܢܗܪܝܢ، ܘܗܠܟܝܬ ܒܗܪܘ ܒܥܝܢܝܢܐ ܠܐ ܟܛܘܥܝܢܢܐ. ܘܠܐ ܟܥܒܪܝܢܐ ܒܘ ܙܕܩܬܐ. ܒܨܠܘܬܘ ܕܡܪܢ ܡܪܝ ܝܘܠܝܘܣ ܝܫܘܥ ܟܝܟܟ ܘܕܐܢܐ ܐܒܗܘܬܘ ܟܠܗ. ܟܛܠܒܝܢܐ ܡܐ ܡܪܢ ܕܟܠܗ ܗܘܢ ܒܘ ܦܪܕܝܣܘ. ܐܚܢܐ ܐܘ ܦܠܘܚܘ ܢܘܫܘ ܠܐ ܩܘܕܪ ܙܘܒܛܠܗ. ܒܣ ܐܘ ܟܣܘܠܘ ܟܣܘܠܘ. ܘܐܢܣܢ ܕܘ ܒܥܐ ܥܡܠܘ ܣܘܝܡ، ܐܠܐ ܓܡܡܚܐ ܒܗ ܕܪܒܐ، ܓܩܘܝܡ، ܓܢܘܦܠ، ܐܠܘ ܐܘ ܫܝܪ ܫܝܪ ܟܦܘܝܫ. ܢܩܠ ܚܡܠܗ ܕܠܬ ܗܘܐ ܚܒܪܘܟܣܬܐ، ܐܘܡܪ ܚܡܩܐ ܕܐܘܡܪ ܡܩܒܠ ܕܘ ܐܝܣܚܩ ܐܠܘ ܐܘܠܗ ܥܬܝܪܘܬܘ ܓܠܒܐ، ܒܡܠܝܕܐ ܕܙܡܪܝܘܬܝܕܐ ܕܗܢܝ ܙܝܕ ܡܦܠܓܐ ܕܙܡܘܪ̈ܐ، ܓܠܒܐ ܡܐ ܙܡܘܪ̈ܐ ܐܕܝܘܡܐ ܠܐ ܩܘܕܪܝ ܟܡܠܝ ܚܓܘ ܕܠܘ ܙܡܪܝ ܒܘ ܢܘܩܘܣܘ ܦܠܓܐ ܕܙܡܪܝܘܬܢܝ. ܐܘ ܬܪܡ ܕܟܘܡܠ ܚܓܘ ܐܘ ܐܝ ܡܫܬܘܬܘ ܒܘ ܡܘܙܝܟ ܬܘܪܟܘܝܘ ܐܘ ܒܘ ܟܘܪܕܘܝܘ، ܟܘܡܠ ܝܥܢܝ ܒܘ ܠܫܢܝܕܢ ܠܘ ܣܘܪܝܘܝܘ. ܗܢܝ ܟܝܕܝܫܢܐ ܟܘܒܬ ܡܘܟܠܘ ܠܘ ܣܘܪܝܘܝܬܘ. ܗܢܝ ܟܝܕܝܫܢܐ ܟܘܒܬ ܡܘܟܠܘ ܠܘ ܠܫܢܘ ܣܘܪܝܘܝܘ ܐܘܪܡܘܝܘ. ܗܢܝ ܟܝܕܝܫܢܐ ܟܘܒܬ ܠܝ ܐܘܡܬܝܕܢ ܡܘܟܠܢܘ. ܗܢܝ ܟܝܕܝܫܢܐ ܟܘܒܬ ܡܘܟܠܘ ܠܝ ܡܪܕܘܬܝܕܢ ܠܝ ܣܘܪܝܘܝܬܘ. ܟܬܠܢ ܫܒܗܘܪܘ ܒܘܚܬ، ܒܘ ܡܡܪܝܕܘܟ، ܒܘ ܙܡܘܪܝܕܘܟ، ܒܝܡܬܘܠܘܬܝܕܘܟ، ܒܘ ܙܡܘܪܝܕܘܟ. ܗܬ ܠܬܬ ܒܣ ܙܡܘܪܘ، ܗܬ ܐܘܡܘܪܘ ܗܬ، ܗܬ ܐܘܡܬܢܘܝܘ ܗܬ، ܗܬ ܣܘܪܝܘܝܘ ܗܬ، ܗܬ ܐܘܪܡܘܝܘ ܗܬ، ܗܬ ܚܡܢܝܢܐ ܗܬ. ܕܡܕܘܡܬ ܗܘܟܐ ܕܝܫ ܦܠܚܬ ܠܝ ܣܘܪܝܘܬܬܐ، ܘܠܘ ܥܡܢܘ ܠܝ ܬܘܕܝܬܬܐ، ܠܘ ܡܘܙܝܟܢܘ ܠܝ ܡܪܕܘܬܬܐ. ܬܘܕܝ ܠܘܟ ܐܝܣܚܩ، ܟܠܫ ܚܘܪܘ ܗܬ. ܕܐܚܪܝܐ، ܐܠܗܐ ܕܪܗܬܘ ܘܐܢܥܡܬܘ ܘܬܘܕܝ ܠܟܠܟܘ. ܘܐܝܣܚܩ ܚܡܐ ܐܡܬܘ ܢܘܐ، ܘܚܡܐ ܟܫܝܪ̈ܐ ܘܡܪܗܘܛܐ ܕܚܓܐ ܘܕܚܦܠܐ ܕܐܝܕܢ ܕܘ ܥܡܘ ܣܘܪܝܘܝܘ ܕܐܠܡܢܝܐ ܘܠܪܘܠܡܐ ܕܐܠܡܢܝܐ. ܒܘ ܕܘܪܢܘ ܕ30 ܫܢ̈ܐ ܕܚܠܨ، ܐܝܡܐ ܕܗܘܝ ܚܓܘ ܚܦܠܐ ܠܐ ܐܡܬܘ ܡܪܕܘܬܢܘܝܬܘ ܕܥܡܘ ܣܘܪܝܘܝܘ، ܕܚܘܕܪܐ ܕܟܠ ܡܕܐ ܚܕܝܪܘ ܗܘܐ، ܘܕܠܐ ܡܘܦܬܟܪ ܗܘܐ ܒܘ ܡܘܡܘ ܢܘܝܘ، ܒܘ ܬܥܒܝܕܐ ܐܠܘ ܚܕܝܪܘ ܗܘܐ. ܒܢܘܝ ܥܙܝܙܢܘ، ܐܝܟܠܘ ܕܟܪܐ ܘܠܝ ܒܪܬܘ ܕܡܚܙܘ ܕܝܘܣܦ ܡܥܘܪܢܣ. ܚܙܠܝ ܓܠܒܐ ܫܦܝܪܘ ܡܗܝܡܢ، ܝܥܢܝ ܓܠܒܐ ܡܕܐ ܡܫܚܠܦܘ، ܡܕܐ ܓܠܒܐ ܫܦܝܪܘ ܕܣܡܠܗ ܘܐܝܣܚܩ ܝܥܩܘܒ ܓܠܒܐ ܡܕܐ ܐܠܢ، ܝܥܢܝ ܬܡ ܡܠܒܐ ܕܘܒܚ ܟܠ ܐܗܢܝܕܐ، ܢܘܫܐ ܕܐܬܢ ܐܠܗ ܕܘܢ ܡܡܢܘܢ ܟܠ ܡܕܐ. ܓܠܒܐ ܡܘܦܬܟܪ ܟܘ ܡܚܘܐ ܒܢܘܫܝܕܐ ܒܗܢܝܕܐ ܓܠܒܐ ܡܕܐ ܡܢܩܝܘ ܣܡܠܗ. ܘܟܡܝܢܐ ܠܗ ܬܘܕܝ ܘܡܘܒܪܝܟܐ ܕܝܣܐ ܠܘ ܝܘܒܝܠܝܘܡܝܕܐ ܕܣܡܠܗ ܕܐܕܝܘܡܐ. ܘܓܠܒܐ ܦܨܝܚܘ ܝܢܐ ܕܟܬܢܐ ܟܠܢ ܗܪܟܐ ܘܐܢܣܢܐ ܫܦܝܪܐ ܕܟܝܬܐ ܐܢܣܢܐ ܛܒܐ ܒܣܝܡܘ ܘܓܠܒܐ ܟܘ ܗܘܝܢܐ ܦܨܝܚܝܢܐ. ܒܘܣܝܛܐ ܕܐܕܝܘܡܐ ܕܐܝܣܚܩ ܝܥܩܘܒ ܟܘ ܡܟܪܚ ܠܢ ܥܠ ܘ ܝܡܘ ܒܨܦܝܬܘ، ܓܠܒܐ ܦܨܝܚܘ ܝܢܐ ܡܩܡܐ ܟܠ ܡܕܐ ܬܘܕܝܘܬܘ ܓܠܒܐ ܠܘ ܐܝܣܚܩ، ܕܐܘ ܡܕܢܘ ܕܣܡܠܗ ܘܕܡܠܬܡܠܗ ܠܢ ܗܪܟܐ ܒܦܨܝܚܘܬܘ ܠܚܕܘܕܐ. ܡܐ ܒܬܪ ܐܝܣܚܩ، ܐܝ ܓܘ ܕܐܝܕܢܝܘ ܘܐܚܘܢܝܕܢܝܘ ܐܢܣܢ ܡܝܩܪܘܝܘ، ܒܫܪܘܠܘ ܕܟܬܝܘ ܐܡܬܢܘܝܘ، ܕܟܬܝܘ ܬܥܘܒܘ ܠܪܘܚܐ ܣܝܢܐ ܘܐܠܢ ܣܝܢܐ. ܝܥܢܝ ܕܟܘ ܡܬܥܒ ܪܘܚܐ ܠܙܡ ܟܠ ܐܢܣܢ ܝܢܩܐ ܕܣܘܝܐ ܡܬܥܒܘ ܐܘ ܒܝܢܐ ܐܘ ܘܓܪܝܕܐ. ܐܘܢܘ ܒܫܚܨܝܬܝ ܟܘ ܒܝܢܘ ܐܘ ܘܓܪܘ ܕܐܝܣܚܩ، ܐܝܣܚܩ ܕܣܡܠܗ ܬܥܒܘ ܠܫܢ ܐܘ ܥܡܢܘ، ܠܫܢ ܐܝ ܐܡܬܘ ܣܘܪܝܝܬܘ، ܠܫܢ ܐܘ ܥܡܘ ܣܘܪܝܘܝܘ. ܓܒܝ ܓܠܒܐ ܡܝܩܪܘܝܘ ܘܐܘ ܒܒܘ ܕܙܡܘܪ̈ܐ ܕܣܘܪܝܘܝܐ ܟܝܒܝ ܓܕܘܡܢܘ. ܐܢܘ ܦܗܝܡܐ ܟܬܝܘܢܘ ܡܢ ܒܝܢܐ، ܐܝ ܒܪܙܝ ܕܬܪܝ ܚܣܝ̈ܐ، ܕܚܣܝܘ ܟܝܟܟ، ܕܚܣܝܘ ܡܬܝܣ، ܐܝ ܒܪܬܘ ܕܒܓܢܝ ܢܘ، ܟܬܝܘܢܘ ܡܢ ܒܝܢܐ، ܓܠܒܐ ܒܣܝܡܘ ܦܐܝܬܘ ܠܠܝܢܘ، ܪܚܡ ܠܢ ܓܠܒܐ، ܝܥܢܝ ܕܐܕܥ ܠܢ ܗܘܟܐ ܕܐܬܝ ܙܡܪ ܠܗ ܒܡܫܬܘܬܐ ܕܐܢܐ ܥܡܝܕܝ، ܘܒܗܘܟܐ ܐܕܥܝܢܐ ܚܕܘܕܐ، ܝܥܢܝ ܓܠܒܐ ܡܝܩܪܘ، ܚܠܝܘ ܥܠ ܠܒܐ ܕܟܠܝܢܐ. ܘܬܘܕܝ ܠܓܢܗ ܘܠܠܝܢܐ ܗܘܟܐ ܕܪܚܡ ܠܗ ܘܕܐܬܝܢܐ ܡܬܡܘ ܠܗܪܟܐ ܠܓܢܗ. ܝܘܡܘ ܦܨܘܚܘ ܝܘܢܐ ܗܘܟܐ ܠܠܝܘ ܓܠܒܐ ܗܘܟܐ ܒܣܝܡܘ، ܝܥܢܝ ܠܐ ܡܦܬ ܠܝ. ܒܩܕܡܝܬܘ ܟܘܡܢܘ ܬܘܕܝ ܠܘ ܙܡܘܪܝܕܢ ܡܝܩܪܘ ܐܝܣܚܩ ܝܥܩܘܒ، ܕܟܬܝܘ ܐܘ ܡܠܟܘ ܕܙܡܘܪ̈ܐ ܒܘ ܠܫܢܘ ܣܘܪܝܘܝܘ ܐܘܪܡܘܝܘ، ܟܘܡܢܘ ܠܗ ܬܘܕܝ ܓܠܒܐ. ܬܘܕܝ ܓܠܒܐ، ܐܘܢܘ ܡܘܪܕ ܐܣܢܘ ܡܐ ܒܠܟܝܩܢܘ ܡܐ ܒܪܘܟܣܠܢܘ ܘܒܪܘ ܕܐܒܪܗܝܡ ܕܫܝ ܡܐ ܡܕܝܬ. ܚܘܪܘ ܠܝ ܡܢܙܪܬܐ، ܗܘܠ ܙܡܘܪܐ ܣܡܠܗ ܐܘ ܡܕܢܘ، ܐܝܢܐ ܩܕ ܡܨܝܬܐ ܕܥܠ ܘ ܣܘܪܝܘܝܘ، ܗܘܢܘܟ ܝܥܢܝ ܟܙܝܘ ܟܘܬܠ ܒܘܠܘܟ ܐܝܣܚܩ ܝܥܩܘܒ. ܐܙ ܙܡܘܪܐ ܡܕܝ exemple ܐܘ ܡܕܢܘ ܣܝܡܝ ܥܝܢܝ ܡܕܐ، ܐܝܢܐ ܩܕ ܡܘܦܩܝ ܕܘܩܘ ܡܕܐ ܚܬܘ، ܐܝܢܐ ܩܕ ܡܘܕܥܝ ܠܗ ܣܝܡܝ ܡܕܐ ܥܝܢܝ ܡܠܟܝ ܒܘ ܕܪܒܘ ܕܘ ܐܝܣܚܩ ܝܥܩܘܒ. ܐܚܫܘ ܦܨܝܚܝܢܐ ܓܠܒܐ ܕܐܕܝܘܡܐ ܕܐܬܝ ܠܗܡܒܘܪܓ، ܘܕܗܘܠܗ ܠܢ ܚܓܘ ܗܘܟܐ ܗܪܟܐ ܒܓܡܝܬܐ، ܘܡܢܐ ܓܠܒܐ ܫܦܝܪܘ ܝܣ ܗܪܟܐ ܐܡܝ ܟܢ ܩܘܡܝܢܐ، ܐܓܡܝܬ ܚܢܐ ܟܘܙܢ ܟܘܬܢ ܟܝܬܘ ܓܠܒܐ ܒܗܪܐ، ܗܡܐ ܗܢܘ ܗܡܒܘܪܓ ܝܘ، ܘܦܨܝܚܝܢܐ ܬܒܝ ܓܠܒܐ ܕܐܬܝ ܠܗܡܒܘܪܓ، ܘܕܩܕܪܝܢܐ ܣܝܡܝܢܐ ܐܥܡܐ ܘܚܓܝܕܐ ܕ30 ܫܢ̈ܐ. ܓܠܒܐ ܦܨܝܚܝܢܐ. ܟܝܒܝ ܕܘܡܢܘܟ ܐܚܢܐ ܐܝܢܐ ܩܕ ܐܬܝܢܐ ܠܐܠܡܢܝܐ، ܗܢܝ 35 ܫܢ̈ܐ ܦܐܝܬܝ. ܗܡܐ ܡܪܓܫܬܐ ܥܡ ܚܕܘܕܐ ܐܬܝܢܐ، ܐܝ ܥܐܠܝܕܢ ܘܐܝ ܥܐܠܐ ܕܘ ܐܝܣܚܩ، ܐܡܐ ܐܚܘܢܘܢܝܕܐ ܘܝܘܣܦ ܘܥܙܝܙ ܘܐܢܐ ܥܡܬܐ ܣܗܘܠܐ ܕܝܘܡܐ ܩܝܡܝܢܐ ܥܡ ܚܕܘܕܐ ܗܢܝ ܓܫܬ 35 ܫܢ̈ܐ، ܘܡܝܢܐ ܩܠܝܐ ܚܘܪܘܢܐ ܝܢܐ ܘܓܝܪܢܐ ܝܢܐ ܣܬܐ. ܕܘ ܥܡܘ ܣܘܪܝܘܝܘ ܕܡܛܝ ܐܕܝܘܡܐ ܟܬܝܘ ܚܡܐ ܙܡܘܪ̈ܐ، ܩܡܘܝܐ ܟܝܒܝ ܕܘܡܢܘ ܘܪܝܦܝ ܕܘ ܥܡܘ ܣܘܪܝܘܝܘ، ܘܕܦܐܫ ܒܘܫ ܡܝܕܐ ܘܒܝ ܐܡܬܝܕܐ ܘܡܥܠܩܘ ܥܡܝ ܝܩܪܬܝܕܐ. ܒܫܝܢܐ ܒܚܠܝ ܕܠܒܝ. ܓܪܚܡܝܢܐ ܠܐ ܓܠܒܐ. ܝܐ ܪܘܚ ܠܝܬܘ ܕܒܒܐ. ܙܡܪܬܘ ܟܝܒܝ ܕܘܡܢܘ ܠܘܟ. ܟܝܒܝ، ܚܘܒܟ ܦܝܫܘ ܒܠܒܐ. ܚܘܠܝ ܐܝܣܚܘܩ، ܕܘܡܢܘ ܠܘܟ ܐܘܫܪܘ ܠܘ. ܐܝܢܐ ܩܕ ܟܘܫܡܥܢܘ ܡܙܒܢܘ ܝܪܝܟܘ ܐܝ ܙܡܪܬܬܐ ܕܟܬܝܒܘ ܠܘܟ ܓܒܘܢ ܡܢܘܚ ܢܦܫܘ ܡܘܪ ܝܘܠܝܘܣ ܝܫܘܥ ܟܝܟܟ، ܕܟܬܝܘ ܐܠܝ ܐܠܝܫܥ ܣܝܕܝ ܩܕܝܫܘ. ܩܝܘ ܣܡ ܠܘܟ ܙܡܘܪܬܘ ܒܘ ܫܟܠܢܘ ܥܠ ܡܥܠܝܘܬܐ، ܥܠ ܡܢܘܚ ܢܦܫܘ ܕܡܘܪ ܝܘܠܝܘܣ؟ ܨܠܘܬܐ ܥܡܢ. ܨܠܘܬܐ ܥܡܢ. ܐܨܠܘܬܝܕܐ ܗܘܢ ܥܡ ܟܠܢ. ܝܐ ܚܣܝܘ ܟܝܟܟ، ܐܘܢܘ ܡܝܩܪܝ ܗܘܘ ܕܥܘܝܢܘ ܠܚܘܙܝܘܐ ܢܦܠ ܚܘܢܝܕܐ. ܘܡܚܬ ܠܝ ܒܠܒܝ، ܐܡܪ ܠܝ: ܕܠܘܙܡ ܝܩܪܢܘ ܠܗ، ܢܩܠܐ ܕܠܘ ܚܣܘܡܢܘ ܠܗ ܡܕܐ. ܘܐܡܪ ܠܝ ܘܫܪܘ ܠܗ، ܩܐܡ ܟܬܒ ܠܝ ܐܝ ܙܡܪܬܬܐ، ܣܝܡܘ ܠܝ ܠܫܢ̈ܐ، ܘܒܬܪ ܡܕ ܣܝܡܘ ܠܝ، ܚܙܐ ܠܝ ܡܩܐ ܪܘܗܬ ܗܘܐ ܗܝܣܬܐ، ܡܩܐ ܬܘܥܒ ܗܘܐ. ܝܥܢܝ ܐܝ ܢܩܠܝܘ ܐܙܝܢ ܡܢܗ ܚܣܝܘ ܒܡܪܥܝ، ܘܪܝܦܝ ܟܠܗ ܠܬ ܗܘܐ. ܢܩܠܘܬܐ ܐܘܟܐ ܓܠܒܐ، ܐܡܪ ܗܘܐ ܠܝ ܠܗ ܐܘܡܢܘ ܣܝܕܢܐ، ܣܡ ܟܠ ܕܝܪܘܝܘ ܡܢܝ ܡܚܝܬܐ ܒܕܘܟܬܐ ܐܘܟܐ ܬܪܘܝܐ ܩܘܢܨܠܘܢܣ ܠܫܢܘܟ. ܗܝܐ ܟܠ ܚܕ ܡܢ ܡܕܥܪ ܠܗ. ܐܘܡܪ ܗܘܐ ܟܝܒܗ ܚܕ ܝܘܠܦ، عقل، ܚܫܐ ܡܕܝܘܢܣ. ܠܩܛܘܥ ܥܝܢܘ. ܘܨܠܘܬܐ ܥܡܢ، ܕܘܪܐ ܐܘܬܐ ܕܘܪܐ ܐܙܐ ܒܘ ܕܡܝܕܐ ܠܩܘܝܡ ܚܪܝܢܘ. ܟܪܝܘ ܚܠܝܘ. ܐܘܢ ܟܡܘܕܝܢܘ ܬܚܬܐ. ܐܠܝ ܩܕܝܫܘ ܝܘ. ܐܝܢܐ ܩܕ ܚܪܝܢܐ ܒܘ ܡܟܬܒ ܙܒܢܘ ܕܝ ܥܕܬܘ ܠܘ ܟܠ ܩܕܝܫܘ ܣܡ ܠܗ ܬܕܡܪܘܬܘ ܪܒܐ. ܒܟܫܝܪܘܬܬܐ ܢܩܘܬܐ ܣܝܡܢܐ ܩܕܝܫܐ. ܐܝ ܙܡܪܬܬܐ ܐܠܘܟ ܡܢ ܩܕܪܘ ܟܬܠܐ؟ ܟܬܝܘ ܕܝܕܘܟ ܣܐ. ܐܘܢܘ ܡܝܩܪܬܘ ܝܘ ܓܠܒܐ ܥܠܒܝ، ܚܘܙܐ ܘܝܢܘ، ܐܝ ܕܝܪܘ ܕܡܘܪ ܐܦܪܝܡ، ܦܪܡܐ ܪܘܚܢܝ. ܐܝܢ. ܩܝܘ، ܩܕܡܬ ܪܘܚܢܝ، ܛܒܥܘ ܗܘܐ، ܐܝ ܡܛܒܥܬܘ ܠܘ ܟܠܝܘ ܗܘܐ، ܐܝܟܘ ܕܘܙܘܟ ܗܘܐ ܟܬܘܒܐ ܕܡܘܪ ܝܘܠܝܘܣ ܠܘܩܐ ܕܗܘܐ ܐܦܐ. ܘܗܘܟܐ بعيني ܡܠܝܬܐ ܦܪܡܐ ܪܘܚܢܝ ܝܘ. ܐܝ ܕܝܪܘ ܕܡܘܪ ܐܦܪܝܡ. ܘܟܠ ܓܘܐ ܣܬܐ ܚܘܙܐ ܘܝܢܘ ܘܩܢܝܘ ܗܝ ܣܬܐ ܒܝܕܐ ܟܘܬܒܐ. ܢܩܠܐ ܚܕܘ ܐܝܢܐ ܩܕ ܣܡܠܢ ܡܪܓܘܢܝܬܘ ܓܢܣܬܘ، ܐܝ ܢܩܠܝܘ ܢܘܪܝ ܫܘܕܘܚ ܝܘ ܕܘܝܢܘ ܒܗܘܠܢܕܐ. ܐܬܢ ܡܨܘܪܘܢܐ ܟܠܗ، ܚܙܐ ܠܝ ܐܡܪ ܠܗ، ܟܠܟܘܢ ܦܩܘ ܚܘܪܙܘ ܗܬܘܟ. ܠܝܩܐ ܠܝܬܘ. ܐܝܢܐ ܩܕ ܟܘܟܘܬܘ ܒܘ ܩܢܝܘ، ܐܘܢܘ ܒܪܒܢܕܝ ܕܘܝܢܘ ܬܡܘ. ܨܠܘܬܐ ܥܡܢ، ܪܘܚܡܘ ܝܠܝ ܓܠܒܐ، ܐܘܢ ܣܬܐ ܪܘܚܡܘ ܝܢܘ ܠܗ، ܡܝܩܪܘ ܝܢܘ ܠܗ ܓܠܒܐ، ܘܕܘܟܬܐ ܟܡܬܝܩܢܘ ܘܦܪܕܝܣܘ ܝܘ. ܡܘ ܒܡܘ، ܡܘ ܒܡܘ. ܟܝ ܬܠܦܘܢ ܥܡܝܢܐ. ܟܠܐ ܥܡܝܢܐ ܐܘ ܡܕܒܪܢܘ ܕܘܚܝܘ ܕܣܘܪܝܘ ܕܐܠܡܢܝܐ، ܡܝܩܪܘ ܕܘܢܝܐܝܠ ܕܡܪ، ܒܪܝܟ ܪܡܫܘ. ܡܝܩܪܘ ܕܘܢܝܐܝܠ، ܐܝ ܬܚܪܣܬܝܕܢ ܓܘܢܐ ܕܐܘܡܬܘ. ܫܠܡܘ ܘܚܘܒܘ ܘܪܡܫܘ ܒܪܝܟܘ ܟܡܩܕܡܢܘ ܠܟܠܝܟܘ، ܐܠܘܟ ܡܬܝ، ܠܕܝܦ̈ܐ ܒܘ ܣܬܘܕܝܘ، ܒܒܘܬܐ، ܘܕܝܠܘܢܘܝܬ ܘܦܪܝܫܘܝܬ ܟܡܩܕܡܢܘ ܐܫܠܘܡܝܕܝ ܐܚܡܝܡܐ، ܠܘ ܚܒܪܝܕܢ، ܠܘ ܪܚܝܡܝܕܢ، ܠܘ ܡܝܩܪܘ ܕܘ ܙܡܘܪܝܕܢ، ܐܝܣܚܩ ܝܥܩܘܒ، ܟܘܡܝܣܘܡܘ ܐܝ ܬܚܪܣܬܬܐ ܐܥܡܐ ܘܠܫܢܐ، ܘܢܥܡܐ ܝܘ ܒܫܪܘܪܘ، ܢܥܡܐ ܘܓܕܘ، ܓܠܒܐ ܡܦܨܚܘܢܘ ܝܘ، ܕܟܬܠܝ ܕܥܘܒܪܢܘ ܒܬܪ ܡܝ ܙܡܝܪܬܘ ܥܠܘ ܡܢܘܚ ܢܦܫܘ ܕܡܪ ܝܘܠܝܘܣ ܝܫܘܥ ܟܝܟܟ، ܐܠܗܐ ܡܚܣܐ ܠܗ، ܡܝ ܚܣܝܢܐ ܒܨܠܘܬܝܕܝ، ܨܠܘܬܐ ܥܡܢ، ܘܟܘܒܥܢܘ ܬܦܘܠܩܢܘ ܐܪܚ ܫܝܕܝ ܐܒܣܝܡܐ ܥܡ ܟܠܝܟܘ، ܒܣ ܡܩܡ ܟܠ ܡܕܝ، ܡܩܡ ܟܠ ܡܕܝ ܟܡܩܕܡܝܢܐ ܒܫܡܐ ܕܘܚܝܘ ܕܣܘܪܝܘ ܕܐܠܡܢܝܐ، ܘܕܝܠܘܢܘܝܬ ܒܫܡܝ، ܬܘܕܝܘܬܘ ܡܥܡܩܐ ܕܘ ܠܒܘ، ܘܟܡܫܟܪܝܢܐ ܐܝ ܡܝܩܪܘܬܘ ܕܐܝܣܚܩ ܝܥܩܘܒ، ܠܘ ܦܠܚܘܢܘ ܒܚܩܠܘ ܕܝ ܡܘܙܝܩܝ ܣܘܪܝܘܝܬܘ، ܠܘ ܠܫܢܘ ܣܘܪܝܘܝܘ ܐܘܪܡܘܝܘ، ܠܦܝܪ̈ܐ ܚܠܝ̈ܐ ܒܣܝܡ̈ܐ ܘܣܓܝܐ ܕܡܩܕܡ ܠܗ ܠܘ ܥܡܘ ܘܠܝ ܣܘܪܝܘܝܘܬܘ. ܬܘܕܝ ܡܥܡܩܐ ܕܘ ܠܒܘ ܡܝܩܪܘ ܐܝܣܚܩ ܝܥܩܘܒ، ܘܩܘܫܟܦܐ ܡܪܟܐ ܘܡܘ ܣܬܘܕܝܘ ܡܒܪܝܬܘ ܟܠܗ ܐܠܘܟ. ܚܒܪܘ ܫܪܝܪܘ ܕܘܚܝܘ ܕܣܘܪܝܘ ܕܐܠܡܢܝܐ ܗܘܐ ܘܝܘ ܘܟܕ ܕܟܪ ܠܗ ܣܬܐ ܒܘ ܦܠܚܘܢܘ ܘܒܝ ܘܠܝܬܘ ܘܒܝ ܚܕܡܬ ܣܬܐ ܟܕ ܡܕܒܪܢܘ ܕܘܚܝܘ ܕܣܘܪܝܘ ܕܗܘܠܢܕܐ. ܐܚܢ ܐܪܟܐ ܒܐܠܡܢܝܐ ܡܝ ܫܢܬܐ ܕ1985، ܡܩܡ ܡܘ ܫܘܬܘܣܘ، ܒܘ ܫܘܬܘܣܘ ܗܠ ܐܕܝܘܡܐ، ܒܫܪܘܪܘ ܚܒܪܘ ܫܪܝܪܘ ܘܚܒܪܘ ܒܩܘܠܘ ܒܣܝܡܘ ܠܝ ܐܕܢܘ، ܠܐ ܢܥܝܡܐ، ܠܐ ܥܠܝܡܐ ܘܠܐ ܪܒܐ ܗܠ ܐܕܝܘܡܐ، ܡܕܐ ܙܒܢܘ ܕ40 ܐܫܢ̈ܐ ܕܟܬܝܘ ܗܢܘ ܥܘܡܪܝ ܒܫܪܘܪܘ، ܐܘ ܙܒܢܘ ܕܟܘܬܠ ܒܘܠܝ ܐܝ ܙܡܝܪܬܘ ܕܐܝܣܚܩ ܝܥܩܘܒ ܝܘ ܒܐܕܢܝ، ܒܟܣܝܬܐ ܒܕܒܩܐ ܫܘܪܝܬܐ ܣܓܝܐ. ܘܒܫܪܘܪܘ ܠܘ ܟܘܕܥܢܘ ܐܘ ܠܘ ܟܘܬܠ ܒܘܠܝ ܐܝܕܐ ܕܗܘܝܢܘ ܦܘܕܘ ܕܡܝܬܪܣܢܘ ܛܘܒܐ، ܒܣ ܠܘ ܟܘܬܠ ܒܘܠܝ ܕܟܬܠܢ ܙܡܘܪܘ ܕܡܘܦܩ ܠܗ ܗܩܝܬ ܙܡܝܪܘܬܘ، CD ܕܒܩܐ ܟܕ ܡܪ ܠܝ ܒܘ ܫܟܠܢܘ ܟܕ ܩܐ ܕܘ ܡܝܩܪܐ ܕܐܝܣܚܩ ܝܥܩܘܒ. ܘܒܘ ܫܟܠܢܘ ܡܐܬܪܐ ܐܙ ܙܡܝܪ̈ܘܬܢܝ، ܐܡ ܡܠܢܝ ܐܒ ܒܣܝܡ̈ܐ، ܩܢܘܡܘܝܬ ܘܗܡܣܟ ܡܬܝܩܢܘ ܓܘܢܘܝܬ، ܠܘ ܥܡܘ ܣܘܪܝܘܝܘ ܟܠܗ، ܠܝ ܥܠܝܡܘܬܘ، ܠܐ ܪܒܐ ܠܐ ܢܥܝܡܐ، ܐܡ ܡܠܢܝ ܐܙ ܙܡܝܪ̈ܘܬܢܝ، ܘܟܘ ܡܚܟܢ ܬܫܥܝܬܘ، ܟܘ ܡܚܟܢ ܡܟܬܒ ܙܒܢܘ، ܟܘ ܡܚܟܢ ܝܪܬܘܬܘ ܐܘܪܡܘܝܬܘ، ܒܢܦܪܘܬܘ ܕܢܒܗܘܬܘ ܘܒܓܠܘܬܘ. ܘܟܘܕ ܬܟܝܪ ܘܕܟܬܝܘ ܫܪܘܪܘ ܒܫܪܘܪܘ ܗܢܘ ܝܘ ܓܫܪܘ ܚܝܘ ܡܝܛܘܪ ܥܒܕܝܢ، ܡܢܦܪܘܬܘ ܕܢܒܗܘܬܘ ܗܘܠ ܓܠܘܬܘ ܘܡܝ ܓܠܘܬܘ ܠܢܦܪܘܬܘ ܕܢܒܗܘܬܘ، ܡܚܙܝܬܘ ܕܘ ܥܡܘ ܝܘ. ܘܟܘܕ ܟܬܝܘ ܝܕܝܥܘ ܐܝ ܡܘܙܝܩܝ ܟܘ ܡܩܝܡܘ ܐܪܚܫܐ، ܟܘ ܡܩܝܡܘ ܐܘܡܬܘ. ܐܘ ܡܝܩܪܐ ܕܐܝܣܚܩ ܝܥܩܘܒ ܠܬܝܘ ܒܣ ܙܡܘܪܘ ܡܫܡܗܘ، ܟܬܘܒܘ، ܐܘܡܘܪܘ، ܐܝܙܓܕܘ ܕܝ ܡܘܙܝܩܝ ܘܕܘ ܠܫܢܘ ܣܘܪܝܘܝܘ ܐܘܪܡܘܝܘ ܘܕܝ ܗܝܘܬܘ ܕܝ ܐܘܡܬܘ ܣܘܪܝܘܝܬܘ ܐܘܪܡܘܝܬܘ ܝܘ. ܐܘܪܡܘܝܐ ܩܘܡܘ ܩܘܡܘ، ܙܒܢܘ ܗܘܠܗ ܘܕܘܪܘ ܐܠܟܘ. ܐܝܣܚܩ ܝܥܩܘܒ ܗܘܠܗ ܒܫܪܘܪܘ ܕܘ ܫܢ̈ܐ ܣܓܝܐ ܠܘ ܥܡܘ ܣܘܪܝܘܝܘ، ܠܝ ܣܘܪܝܘܝܬܘ ܠܝ ܐܘܪܡܘܝܬܘ. خارج ܡܐ ܙܡܝܪܘܬܘ، ܡܐ ܩܘܠܐ، ܡܐ ܡܠܐ ܒܣܝܡܐ، ܗܘܠܗ ܝܪܬܘܬܘ ܐܘܪܡܘܝܬܘ ܡܘܙܝܩܘܝܬܘ ܠܘ ܥܡܘ ܣܘܪܝܘܝܘ ܡܕܐ ܕ40 ܫܢ̈ܐ. ܗܘܠܗ ܠܘܒܒܘ ܘܪܘܚܘ ܐܘܡܬܢܝܬܘ ܠܙܡܘܪ̈ܐ ܣܓܝܐ، ܕܟܬܢܐ ܝܬܝܒܐ ܒܘ ܫܬܘܕܝܘ، ܘܕܟܬܢܐ ܓܠܒܐ ܪܚܝܡܐ ܘܚܠܝܐ ܥܠ ܒܝܢܐ ܘܥܠ ܒܝ شخصي. ܘܗܘܠܗ ܣܬܐ ܕܘܫܢܘ ܒܫܪܘܪܘ ܣܓܝ ܕܝܠܢܘܝܘ ܕܟܬܘܝܢܘ ܐܘܢܘ ܣܘܗܕܘ ܕܡܩܕܡ ܠܗ ܐܘ ܕܫܢܢܘ ܕܟܬܝܘ ܐܘܐ ܒܪܝܕܐ ܡܬܗܝ ܐܝܣܚܩ ܕܟܘܕܥܝܢܐ ܠܗ ܟܠܝܢܐ ܕܟܘ ܪܚܡܝܢܐ ܠܗ ܓܠܒܐ. ܒܚܓܘ ܕܝ ܓܡܥܝܬܢ ܕܡܪ ܓܒܪܝܐܝܠ ܦܝܪܚܬ، ܡܩܕܡ ܠܗ ܒܡܠܐ ܗܘܟܐ ܒܣܝܡܐ ܐܘܡܪ ܓܡܩܕܡ ܠܢ ܟܘ ܐܕܝܘܡ ܐܘܠ ܢܩܠܐ ܕܘܫܢܘ ܕܓܢܘܬܟ ܠܝ ܚܘܠܘ. ܘܟܠܝܢܐ ܡܦܬܟܪܝ ܘܝܢܐ ܒܡܕܐ، ܒܣܘܪܬܘ، ܡܕܐ ܕܟܬܝܘ ܕܘܫܢܘ عادي طبيعي. ܒܣ ܡܩܕܡ ܠܗ ܐܘܐ ܒܪܝܕܐ ܟܕ ܕܘܫܢܘ ܠܘ ܥܡܘ ܣܘܪܝܘܝܘ ܐܘܠ ܢܩܠܐ ܕܢܦܩ ܠܝ ܨܚܢܐ ܬܡܘ. ܠܘ ܟܘܬܠ ܒܘܠܝ ܐܝܢܐ ܫܢܬܘ ܒܣ ܡܬܝܩܢܘ ܡܕܐ ܩܪܝܒ ܠ20 ܫܢ̈ܐ ܒܠܟܝ ܣܬܐ ܙܬܪ. ܟܕ ܗܘܟܐ ܙܥܘܪܘ ܛܠܝܘ ܕܐܘ ܡܬܗܝ ܬܡܘ ܕܒܕܐ ܠܗ ܕܢܘܦܩ ܘܕܙܘܡܪ ܘܕܟܬܝܘ ܐܕܝܘܡ ܟܝ ܒܝ ܕܘܡܢܘ ܫܪܝܪܘ ܓܒܘܪܘ ܣܘܪܝܘܝܘ ܐܘܪܡܘܝܘ ܕܡܫܘܫܛ ܠܗ ܘܕܡܘܙܬ ܠܗ ܣܬܐ حتى ܥܠ ܡܠܦܘܢܝܕܐ ܘܕܗܘܠܗ ܙܢܓܢܐ ܘܝܪܬܘܬܘ ܠܝ ܙܡܝܪܬܘ ܣܘܪܝܘܝܬܘ. ܗܢܝܢܐ، ܗܢܝܢܐ ܐ ܕܪܒܐ ܕܠܘܗܘ. ܗܘܝ ܣܓܠܡ ܠܘ ܥܡܝܕܘܟ، ܠܝ ܐܘܡܬܝܕܘܟ، ܠܘ ܠܫܢܝܕܘܟ، ܠܝ ܡܪܕܘܬܝܕܘܟ، ܘܐܠܘܗܘ ܥܡܘܟ ܝܘ، ܘܒܘ ܫܟܠܢܘ ܐܠܘܗܘ ܟܬܘܐ ܥܡ ܟܠܝܢܐ، ܟܘܒܥܢܘ ܒܝ ܚܪܝܬܘ ܕܡܩܕܡܢܘ ܢܩܚܠܬܘ ܡܥܡܩܐ ܕܘ ܠܒܘ ܬܘܕܝܘܬܘ ܐܠܘܟ ܡܝܩܪܘ ܐܝܣܚܩ ܝܥܩܘܒ. ܠܘ ܒܪܝܕܘܟ ܐܘ ܚܠܝܘ، ܠܘ ܦܝܪܘ ܒܣܝܡܘ ܕܗܘܠܘܟ ܡܬܗܝ ܐܝܣܚܩ. ܠܟܠܗ ܐܝܩܪܬܝܕܘܟ، ܘܠܟܠܗ ܐܘ ܥܡܘ ܣܘܪܝܘܝܘ ܟܡܗܢܝܢܐ ܐܘ ܥܡܘ ܣܘܪܝܘܝܘ ܙܡܘܪܘ ܒܘ ܕܘܡܝܢܘ، ܘܟܛܘܠܒܢܘ ܠܟܠܝܟܘ ܚܝܠܘ ܘܚܘܠܡܢܘ، ܚܝ̈ܐ ܒܣܝܡ̈ܐ، ܝܘܡܘܬܘ ܒܣܝܡ̈ܐ، ܘܕܐܠܘܗܘ ܡܟܫܪܟܘ ܘܡܦܨܚܟܘ ܒܚܝܬܟܘ، ܬܘܕܝ ܓܠܒܐ ܠܝ ܬܚܪܣܬܝ ܒܣܡܬܘ ܘܠܠܝܘ ܒܣܝܡܘ. ܬܘܕܝ ܣܓܝ، ܡܫܬܘܬܦܘܟ ܥܡܝܢܐ، ܡܝܩܪܘ ܕܢܝܐܝܠ ܕܡܝܪ ܡܕܒܪܢܘ ܕܘ ܚܝܘܕܘ ܣܘܪܝܘܝܘ ܕܐܠܡܢܝܐ، ܬܘܕܝ ܣܓܝ. ܐܘܢ ܣܬܐ ܟܡܩܕܡܢܘ ܠܘܟ ܬܘܕܝܘܬܘ ܡܥܡܩܐ ܕܠܒܝ، ܘܟܛܘܠܒܢܘ ܠܘܟ ܟܫܝܪܘܬܘ ܣܬܐ ܒܘ ܦܠܚܘܢܘ ܘܟܘܕܥܢܘ، ܘܛܥܢܝܕܘܟ ܣܬܐ ܓܠܒܐ ܝܩܘܪܘ ܝܘ، ܘܗܬ ܟܘ ܦܠܚܬ، ܗܬ ܚܕ ܡܢ ܢܗܝܪ̈ܐ ܕܘ ܥܡܘ ܣܘܪܝܘܝܘ، ܗܪܟܐ ܒܝ ܓܘܠܘܬܘܢܐ، ܒܝ ܓܘܠܘܬܘ. ܘܟܠ ܓܒܐ ܟܛܘܠܒܢܘ ܡܝ ܡܘܪܝܘ ܕܗܘܐ ܢܘܛܘܪܘ ܐܠܘܟ، ܘܦܨܚܢܘ ܣܓܝ ܡܫܬܘܬܦܠܘܟ ܥܡܝܢܐ ܒܘ ܬܠܦܘܢ. ܠܠܝܘ ܛܘܒܘ. ܪܡܫܘ ܒܣܝܡܘ، ܗܘܠ ܢܩܚܪܬܘ ܠܬܚܪܣܬܘ ܚܪܬܘ ܡܫܓܘܠܝܢܐ ܡܬܘܕܐ، ܬܘܕܝ. ܚܘܠܝ ܣܘܟܝ ܬܠܦܘܢ ܚܪܝܢܘ ܣܬܐ ܥܡܝܢܐ ܓܡܕܝܢܐ ܗܘ ܣܬܐ، ܟܠܐ ܥܡܝܢܐ ܡܝܩܪܘ ܬܘܢܝ ܐܘܪܟ ܡܢ ܣܘܝܫܪܐ، ܗܝ ܣܬܐ ܡܘ ܚܝܘܕܘ. ܡܝܩܪܘ ܬܘܢܝ ܐܘܪܟ، ܒܪܝܟ ܪܡܫܘ ܠܝ ܬܚܪܣܬܝܕܢ. ܒܪܝܟܘ ܒܪܝܟܘ ܪܡܫܘ ܒܪܝܟܘ ܐܠܟܘ ܘܠܘ ܚܒܝܒܝܕܢ ܡܝܩܪܘ ܡܙܡܪܘܢܘ ܐܘܪܡܘܝܘ ܐܝܣܚܩ ܝܥܩܘܒ ܘܠܘ ܚܕܝܪ̈ܐ ܟܠܗ. ܒܪܝܢܐ ܒܫܠܡܐ. ܐܘܬܐ ܐܒܢܘ ܡܫܬܘܬܦܢܘ ܟܪܝܘܝܬ، ܡܘܕܝܢܘ ܡܥܢ ܩܕ ܠܒܝ ܐܘ ܡܠܟܘ ܟܬܝܘ ܚܝܘ ܕܐ ܙܡܘܪܐ ܕܘ ܥܡܝܕܢ. ܐܒܢܘ ܐܘܢܘܣ ܡܣܟܪܢܘ ܟܪܝܘܝܬ، ܚܙܐܠܝ ܒܝܕܝܘ ܒܘ ܦܝܣܒܘܟ ܡܩܡ ܟܡܐ ܝܘܡܐ، ܐܘ ܡܝܩܪܘ ܡܫܬܘܬܦܘ ܝܠܗ ܒܠܘܡܘܕܘ ܟܢܫܘ ܚܠܝܘ ܒܐܣܛܢܒܘܠ. ܟܡܐ ܝܠܗ ܐܝ ܡܠܬܝܕܗ ܘܐܝ ܡܠܬܘ ܕܐܒܘܢ ܡܥܠܝܘ ܝܘܣܦ ܟܬܝܢ ܘܚܣܝܘ ܕܝ ܡܪܥܝܬܐ ܕܐܣܛܢܒܘܠ. ܘܒܬܪ ܟܘܪܘܙܘܬܘ ܫܦܝܪܬܘ ܘܪܘܚܢܘܝܬܘ ܘܡܬܘܢܘܝܬܘ ܡܟܡܐ ܝܠܗ ܥܠ ܟܠܗ ܘܕܠܘ ܢܟܦܘܬܘ ܘܒܟܠܗ ܫܪܝܪܘܬܘ ܒܪܚܫܐ ܥܡܘܩܐ ܕܝ ܡܬܘܢܘܝܘܬܝܕܗ، ܟܡܐ ܝܠܗ ܕܠܘ ܦܪܫܘܢܘ ܒܝܢܐ، ܡܘ ܫܪܫܘ ܕܩܪܝܘܬܘ ܕܟܬܢܐ ܟܠܢ ܣܘܪܝܘܝܐ ܐܘܪܡܘܝܐ. ܗܢܘ ܦܬܝܚ ܡܦܬܚ ܠܗ ܒܫܪܘܪܘ ܠܒܐ ܕܟܠ ܐܘܡܬܢܘܝܘ، ܘܐܘܢܘ ܟܘ ܡܫܟܪܢܘ ܠܗ ܦܪܨܘܦܘܝܬ ܕܡܩܡ ܠܗ ܐܘܐ ܒܪܝܙܐ ܒܥܝܢܝ ܕܪܒܘ، ܕܪܒܘ ܫܪܝܪܘ ܘܕܪܒܘ ܬܪܝܨܘ، ܘܠܐ ܙܡܘܪܢܟ ܐ ܡܝܩܪܬܐ ܟܬܢܐ ܚܐܨܪܐ ܬܡܐ ܒܘ ܣܬܘܕܝܘ، ܟܘ ܒܥܢܘ ܕܡܝܕܝ ܗܬ ܡܝܩܪܘ ܕܐܝܣܚܩ ܛܘܦܣܘ، ܘܕܠܘ ܢܦܠܝ ܒܦܚܐ ܕܓܢܘܒܐ ܘܦܚܐ ܕܦܪܨܘܦܐ ܕܘ ܥܡܝܕܢ ܣܢܐ ܟܕ ܡܓܪܒܝ ܒܚܝܝܕܗ ܒܘ ܕܪܒܘ ܕܘ ܟܪܝܪ ܕܡܝܢܐ ܕܬܐ، ܡܡܛܢܐ ܘܛܘܪܢ ܡܢܟܪܝ ܘܫܪܫܬܐ ܘܠܘܢ ܫܪܝܪܐ ܘܐܘܡܬܢܘܝܐ، ܒܘܫ ܡܬܐ ܐܘ ܡܩܕܫܘ ܘܐܘܪܡܘܝܘ. ܬܘܕܝ ܣܓܝ ܘܠܠܝܘ ܒܣܝܡܘ، ܥܝܫܘ ܐܝ ܐܘܪܡܘܝܘܬܘ ܠܥܘܠܡ ܥܘܠܡܝܢ. ܠܥܘܠܡ ܥܘܠܡܝܢ. ܦܬܝܚܐ، ܬܘܕܝ ܬܘܢܝ ܝܘܪܟ، ܟܬܝܘ ܡܐ ܣܘܝܫܪܐ. ܣܓܝ، ܬܘܕܝ ܐܠܘܟ ܐܚܘܢܘ ܡܝܩܪܘ، ܡܦܨܚ ܠܘܟ ܠܢ ܒܘ ܪܡܫܢܘ، ܘܟܘ ܒܝܢܐ ܫܠܘܡܐ ܘܐܝܩܘܪܐ ܐܠܘܟ ܘܠܝܩܪܬܝܕܘܟ ܘܠܚܘܝܘܕܘ ܟܠܗ ܕܣܘܝܫܪܐ. ܐܠܗܐ ܥܡܘܟ. ܚܘܠ ܐܝܣܚܩ، ܗܬ ܒܚܫܒܝܕܘܟ ܩܝ ܗܘܟܐ ܡܪܚܘܡܬ ܗܘܐ ܒܝܢ ܕܘ ܥܡܘ ܣܘܪܝܘ، ܩܘܪܢ ܗܘܐ ܠܘܟ ܠܐ ܚܓܐ ܘܠܘ ܙܡܘܪܘ؟ ܩܝ؟ ܐܝܐ ܐܘ ܪܚܘܡܘ ܟܘܬܐ ܡܐ ܬܪܬܝ ܚܣܠܬ. ܡܪܐ. ܐܝܢܐ ܩܕ ܗܘܐ ܠܘܟ ܠܫܢܘ ܚܠܝܘ ܟܡܘܝܬ ܚܩ ܕܝܕܗ. ܘܠܫܢܘ ܚܠܝܘ ܟܠ ܓܒܐ ܟܡܘܝܬ ܚܩ ܕܝܕܗ. ܕܗܘܐ ܠܘܟ ܟܝܘܢܘ ܒܣܝܡܘ، ܪܓܠܘܬܘܟ ܕܦܝܫܝ ܥܠ ܐܝ ܐܪܥܘ، ܕܡܥܒܪܬ ܪܘܚܘܟ ܒܥܝܢܐ ܕܘ ܥܡܘ، ܕܠܘ ܚܘܙܬ ܪܘܚܘܟ ܥܠ ܐܘ ܥܡܘ، ܐܘ ܥܡܘ ܗܝܐ ܟܡܥܠܐ ܠܘܟ، ܐܒܥܬ ܘܠܐ ܐܒܥܬ ܟܡܥܠܐ ܠܘܟ. ܘܐܘܢܘ ܟܕܡܠܝ، ܝܥܢܝ، ܗܘܝ ܠܝ ܓܕܘ ܓܠܒܐ ܛܘ ܥܡܘ ܣܘܪܝܘܝܘ، ܟܘ ܪܘܚܡ ܠܝ ܡܘ ܝܘܡܘ ܩܡܘܝܘ ܗܘܠ ܠܥܕܘ. ܒܣ ܟܝܬܘ ܗܢܐ ܒܢܝܘܢܘ ܓܠܒܐ ܢܥܝܡܘ، ܠܢܐ ܡܓܒܘܪ ܕܪܚܡܝ ܠܝ ܐܢܐ. ܠܐ، ܠܐ، ܗܘ ܚܝܘ. ܐܠܘܢ ܐܡܝܪܗ ܕܓܪܫ ܠܘ ܙܘܗܘܪܝܕܝ ܗܢܝ ܡܐ ܙܒܢܘ ܝܪܝܟܘ، ܟܕ ܡܪܘܐ ܠܝ ܒܘ ܫܘܪܘ ܕܝ ܕܚܪܣܬܘܣܬܐ، ܐܘܢܘ ܒܚܫܒܝܕܝ ܐܝܣܚܩ ܝܥܩܘܒ ܡܫܚܠܦ ܠܗ ܐܝ ܚܩܠܘ ܕܐ ܚܓܝܕܢ، ܕܐ ܡܫܬܘܬܝܕܢ. ܠܘ ܓܠܘܙܡ ܗܬ ܥܕܘ، ܐܢܝ ܚܪ̈ܢܐ ܟܦܟܪܝ ܐܘ ܡܝܕܢܘ، ܐܘ ܡܚܟܢ ܗܢܟ ܥܠ ܐܘ ܡܝܕܢܘ. ܐܝܣܚܩ ܝܥܩܘܒ، ܚܕ ܡܫܠܡܢܝ، ܒܠܟܝ ܐܘ ܙܡܘܪܘ ܩܡܘܝܐ ܗܘܐ ܕܢܚܬ ܡܝ ܣܚܢܐ ܡܘ ܡܣܚܘ ܕܠܠܥܠ، ܘܐܙܠܗ ܟܪܚ ܥܠ ܐܘ ܥܡܘ. ܗܘܠ ܠܝ ܢܩܝܘ ܢܘܫܝ ܠܘ ܡܓܪܐ ܗܘܐ ܕܡܪܡܫ ܪܘܚܗ ܒܝ ܣܚܢܐ. ܐܝܣܚܩ ܝܥܩܘܒ ܩܝ ܡܓܪܐ ܠܗ؟ ܟܘܕܥܬ ܐܘܢܘ ܫܡܘ ܓܠܒܐ ܟܘ ܩܘܪܢܘ ܡܐ ܚܕ ܕܘ ܐܢܣܢ. ܐܝܢܐ ܩܕ ܗܘܐ ܠܘ ܓܠܒܐ ܐܫܢܐ ܗܘܟܐ ܣܝܘܢܐ ܥܡ ܐܘ ܥܡܝܕܘܟ، ܫܡܘ ܓܠܒܐ ܟܘܕܥܬ ܠܗ ܟܘ ܥܒܪܬ ܟܘ ܗܘܬ ܚܘܪܘ ܐܥܡܗ، ܟܘ ܗܘܬ ܚܕܘ ܐܚܘܢܘ ܐܥܡܗ. ܐܢܐ ܩܘܢܘ ܚܘܙܝܘܢܘ ܠܗܝܩܘܝܢܐ ܒܥܝܘܐ ܕܡܘܛܢ ܐܠܝ. ܒܣ ܒܥܝܘܐ ܫܘ. ܡܝܩܡ ܕܡܘܛܢ ܐܘܢܘ ܗܘܓܡܘܝܢܘ ܘܡܪܝܢܘ ܡܟ ܒܥܝܬܘ ܡܪܘ، ܘܡܕܐ ܕܒܥܝܘܐ ܡܡܛܘܝܢܘ ܠܗ ܠܝ ܕܘܟܬܘ. ܠܘ ܛܘܪܝܢܘ ܠܗ ܒܝܗ، ܘܗܬܝܘ ܕܡܣܠܩ ܠܗ ܐܝܣܚܩ ܝܥܩܘܒ ܠܘ ܕܪܓܢܘ ܘܕܡܡܛܐ ܠܗ. ܓܠܒܐ ܙܡܘܪܐ ܐܬܢ 3 4 ܫܢ̈ܐ ܘܐܙܢ ܠܘ ܚܙܠܢ. ܒܣ، ܐܠܘ ܗܬ ܐܒܝܥܬ ܡܠܚܬ ܥܡ ܠܒܐ ܕܘ ܥܡܘ ܕܟܬܘܐ ܒܚܓܐ ܒܡܫܬܘܬܐ. ܠܒܥܬ ܡܘ ܥܡܢܘ ܗܬ ܓܠܘܙܘ ܡܠܚܬ ܥܡ ܠܒܐ ܕܘ ܥܡܢܘ. ܝܥܢܝ ܠܝܒܘܟ ܠܝܒ ܠܘ ܣܡܬ ܚܝܢܐ ܥܠ ܐܘ ܥܡܝܕܘܟ. ܝܥܢܝ ܕܘܡ ܠܝ ܦܝܫܐ ܒܘ ܕܪܒܘ ܬܪܝܨܘ ܕܝ ܡܬܝܕܘܟ، ܟܬܠܘܟ ܡܝܕܘܢܐ ܦܪܝܘܬܐ ܐܢܝ غير ܡܝܕܘܢܐ. ܒܣ ܐܝ ܥܡܘܡܝܐ ܓܠܘܙܡ ܕܘܡ ܠܝ ܗܘܬ ܠܗ ܡܘܪܘ. ܐܘ ܡܝܕܢܘ ܡܫܬܥܠܗ ܕܘܪܘ، ܗܬ ܡܥܒܪ ܠܘܟ show entertainment ܒܚܓܝܕܢ ܘܒܫܟܠܘ. ܡܢ ܟܦܐ ܐ ܙܡܘܪܐ ܕܐܕܝܘܡܐ، ܓܓܝܪ ܡܬ ܟܘܢܚܬܝ ܡܘ ܡܣܪܚܘ ܟܙܢ ܒܢ ܕܘ ܥܡܘ، ܘܟܘ ܟܘ ܙܡܪܝ ܙܡܝܪܘܬܕܘܟ ܡܢ ܟܦܐ ܡܝܕܢܗ ܫܛܦܣܘ ܐܝ ܕܪܒܘܟ ܕܙܡܘܪܐ ܕܥܡܘ ܣܘܪܝܘܝܐ ܓܠܘܙܡ ܗܘܢ ܕܘ ܙܒܢܢܘ. ܡܢ ܟܦܐ ܡܝܕܢܗ ܐܝ ܕܪܒܘܟ ܓܠܘܙܡ ܗܘܢ. ܗܝ، ܘܟܕ ܡܠܝ ܠܘܟ ܐܘ تكنولوجيا ܕܐܕܝܘܡܐ ܓܠܒܐ ܥܠܘܝܘ، ܓܠܘܙܡ ܫܘܫܛܝ ܐܝ ܙܡܪܬܘ ܣܘܪܝܝܬܘ ܗܘܠ ܕܘܬܐ ܡܢܗ ܡܩܘܠܐ. ܡܩܘܠܐ ܙܢܓܐ ܒܡܠܦܘܢܐ، ܡܝܕܝ ܡܝܠܐ ܡܡܠܦܘܢܐ، ܡܐ ܐܘܡܘܪܐ ܕܟܢܐ ܡܫܡܗܐ. ܠܬܢܐ ܫܪܛ، ܠܬܝܘ ܫܪܛ ܕܘܬܢ ܠܓܒܝ. ܒܣܬܪܘ ܡܝܕܝ ܡܝܠܐ ܡܐ ܐܘܡܘܪܐ ܘܙܢ ܡܢܚܠܢܐ ܘܣܝܡܝ ܐܘܥܕܘ ܟܝܬܘ ܡܟܘܢܐ ܓܠܒܐ. ܐܝܢܐ ܩܠܝܐ ܠܬܘܐ ܟܕ ܡܠܝ ܠܘܟ ܕܝܘܩܐ، ܠܬܘܐ ܝܠܢ ܒܘܟܝܘܢܐ ܥܠ ܕܝܘܩܐ. ܐܘܥܕܘ ܟܘܙܢ ܣܝܡܝܢܐ ܐ ܙܡܝܪܘܬܝܕܢ، ܐ ܟܣܝܬܝܕܢ، ܒܣܬܘܕܝܘ ܕܥܡ ܕܝܘܩܐ ܓܠܒܐ ܪܒܐ ܕܟܬܢܐ ܟܠܣܐ، ܝܥܢܝ ܥܠܘܝ، ܐܘܠܦ. ܫܪܘܠܐ. ܬܘܕܝ ܠܡܘܪܝܘ. ܐܝ ܙܡܪܬܘ ܣܘܪܝܝܬܘ. ܐܚܢܐ ܕܗܘܝܢܐ ܠܗ ܡܘܪܘ، ܟܐ ܒܡܝ ܫܘܫܛܘ ܙܕ، ܟܐ ܒܡܝ ܣܘܡܘ modern ܙܕ ܗܪܟܐ. ܐܘܥܕܘ ܕܡܝܢܐ ܡܬܠܘ ܒܪܝܕܝ، ܒܠܟܐ ܐܘ ܟܘ ܡܠܟ ܩܘܠܐ ܟܘ ܫܘܒܗ ܠܕܝܕܝ، ܒܣ ܠܘ ܟܐ ܡܠܟ ܒܘܫ ܒܝܠܝܕܝ، ܒܘܫ ستيل ܕܐܘܢܘ ܕܟܘ ܡܠܟܢܘ. ܟܬܠܗ ܡܠܦܘܢܘ، ܟܬܠܗ ܡܠܦܘܢܘ ܕܢܝܐܠ ܐܝܕܝܢ ܕܢܝܣ ܗܪܟܐ ܒܬܪܝ، ܚܕܝܪܘ ܝܘ. ܐܝܕܝܢ ܕܢܝܣ ܚܘܪܙܝܕܘܟ ܝܘ. ܟܡܬ؟ ܘܒܪ ܕܚܘܬܝ ܝܘ. ܐܘܚܝܘ. ܐܝܢܐ ܩܠܝܘ، ܐܝܢܐ ܩܕ ܟܬܒܠܗ ܐܝ ܙܡܪܬܘ ܕܐܘܪܡܘܝܐ ܩܘܡܘ ܩܘܡܘ. ܐܠܗ ܟܬܝܒܘܠܗ، ܒܣ ܐܠܝ ܣܝܡܘܠܝ ܒܣܛܢܒܘܠ. ܘܢܓܝܚܘ ܐܝ CD ܩܡܝܬܘ ܕܢܦܝܩܘ ܒܣܘܪܝܘܝܬܘ. ܓܡܝܕܝܢܐ ܡܝܠܐ ܡܢܣ ܕܟܠܐ ܗܪܟܐ ܥܡܝܢܐ، ܚܘܪܙܝܕܘܟ. ܝܩܪܘ ܐܝܕܝܢ ܕܢܝܣ، ܡܠܦܘܢܘ، ܡܠܦܘܢܝܬܘ ܘܕܘܪܘ ܝܠܟ ܝܘ. ܬܘܕܝ ܓܠܒܐ ܡܬܝ. ܐܘܢܘ ܟܬܝ ܫܘܐܠܘ ܠܡܠܦܘܢܘ ܐܝܕܝܢ. ܦܩܘܕ. ܝܕܝܥܘ ܝܘ ܕܡܠܦܘܢܘ ܐܝܕܝܢ ܕܢܝܣ ܟܘ ܡܢܩܪ ܩܪܥܐ ܓܠܒܐ، ܟܘ ܡܦܟܪ ܥܠ ܚܬܝܕܘܬܘ ܕܝ ܙܡܘܪܬܘ ܣܘܪܝܝܬܘ. ܐܝܟܘ ܝܘ ܙܡܘܪܬܘ ܣܘܪܝܝܬܘ، ܠܐܝܟܘ ܟܙܠܐ، ܐܝ ܕܪܒܘ ܓܠܘܙܡ ܗܘܝܘ، ܡܢ ܓܠܘܙܡ ܐܘܒܘ. ܚܐ ܡܦܪܣܘܦܐ ܕܐܘܢܘ ܟܘ ܒܝܢܘ ܫܘܩܢܘ ܓܠܒܐ ܥܡܝ ܟܘ ܕܥܢܘ ܐܘ ܫܘܐܠܘ ܟܠ ܝܘܡ ܟܘ ܕܪܫܝܢܐ ܠܗ. ܐܘܢܘ ܟܘ ܒܥܢܘ ܕܕܥܢܘ ܡܘ ܡܠܦܘܢܘ ܐܝܕܝܢ ܕܢܝܣ، ܐܝ ܕܝܠܢܘܝܘܬܘ ܕܐܝܣܚܩ ܝܥܩܘܒ ܕܗܬܣܬܐ ܟܬܬ ܚܕܘ ܫܘܪܝܟܘ ܕܚܝ ܥܡܗ، ܟܕܥܬ ܠܗ ܐܝ ܕܝܠܢܘܝܘܬܘ ܕܐܝܣܚܩ ܝܥܩܘܒ، ܚܕ ܡܪܩܐ، ܚܕ ܙܡܘܪܘ ܣܘܪܝܘܝܘ، ܐܝܟܘ ܟܘ ܚܙܬ ܠܗ ܗܬ؟ ܬܘܕܝ، ܬܪܠܟ ܡܫܬܘܬܦ ܢܘܢܣܬܐ ܒܬܚܪܣܬܘ. ܝܐ، ܐܘܢܘ ܡܙܘܢܘ ܡܦܬܟܠܝ ܒܘ ܫܘܐܠܢܘ ܡܝܕܐ ܚܐ، ܐܝܢܐ ܩܕ ܦܘܠܚ ܒܘ ܚܩܠܘ ܕܘ ܡܘܙܝܟ، ܟܘ ܡܫܐܠ ܐ ܫܘܐܠܢܝ، ܘܓܝܪܣܬܐ ܥܠ ܙܡܘܪܘ، ܥܠ ܙܡܪܬܘ ܣܘܪܝܝܬܘ، ܥܠ ܡܘܙܝܟ ܣܘܪܝܘܝܘ، ܐܝ ܕܪܒܘ ܟܐ ܒܐ ܢܘܓܚ، ܐܝ ܕܪܒܘ ܟܐ ܒܐ ܦܘܫܛܘ ܒܚܝܐ، ܐܝ ܕܪܒܘ ܟܐ ܒܐ ܗܘܐ ܝܘܪܬܘܬܘ ܠܝܘܡܬܝܕܢ ܘܟܠ ܡܕܐ ܡܘ ܙܡܘܪܘ، ܡܘ ܡܘܙܝܟܐ. ܡܘܚܐ ܫܘܐܠܢܘ ܠܬܝܘ ܚܬܘ ܐܠܝ، ܘܕܘܦܘܢܘܝܕܐ ܠܬܝܘ ܚܬܘ ܐܠܝ. ܐܘܢܘ ܝܥܢܝ ܒܚܫܘܒܝܕܝ، ܐܝ ܕܝܠܢܘܝܘܬܘ ܕܟܬܠܗ ܠܐܝܣܚܩ ܝܥܩܘܒ، ܘܚܕ ܥܘܕܘ حقيقةً ܣܝ، ܝܥܢܝ ܕܘܡܢܘ ܣܝ ܚܕ شكل objective، neutral ܕܘܡܢܘ ܡܕܢܘ، ܥܠ ܓܝܪܣܬܐ ܟܐ ܒܝ ܕܘܡܢܘ، ܐܠܘ ܐܘ ܡܕܐ ܕܝܗ ܟܬܠܗ ܕܝܠܢܘܝܘ ܩܘܠܐ ܝܘ ܒܩܡܝܬܘ. ܕܟܝܪܝ ܓܠܒܐ ܡܐ ܡܕܘܢܐ، ܢܗܣ سيدنا ܚܣܝܘ ܒܢܝܡܝܢ ܐܬܫ ܓܠܒܐ ܫܦܝܪܘ ܣܡܠܗ ܐܢܠܝܙ، ܝܥܢܝ ܡܢ ܟܣܘܡ ܐܝܣܚܩ ܝܥܩܘܒ ܦܪܝܫܘ ܡܢ غير ܙܡܘܪܐ ܐܘ ܡܢ ܝܘ ܕܝܠܢܘܝܘܬܝܕܐ. ܐܘܢܘ ܩܘܠܐ ܒܩܡܝܬܘ، ܐܠܘ ܩܘܠܐ ܟܬܐ ܒܣܝܡܘ، ܠܘ ܟܘܡܢܘ ܒܣܝܡܘ ܕܟܠܝܘ، ܐܠܘ ܩܘܠܐ ܛܘܒܘ ܝܘ ܟܘ ܡܣܥܕ ܠܗ. ܟܝܬܘ ܕܡܝܢܐ ܒܘ ܝܘܠܦܢܘ ܕܘ ܡܘܙܝܟ، ܟܝܬܘ ܗܢܐ ܟܬܐ ܐܘ ܩܘܠܘ، ܐܘ ܡܘܗܒܬܘ ܕܩܘܠܘ ܩܘܝܘ، ܘܟܝܬܘ ܗܢܐ ܣܝ ܓܠܘܙܡ ܝܘܠܦܝ، ܓܠܘܙܡ ܕܘܪܫܝ ܕܡܘܛܢ ܩܘܠܘ ܩܘܝܘ. ܠܘ ܟܘܡܢܘ ܩܘܠܐ ܒܣܝܡܘ ܕܟܠܝܘ، ܐܠܘ ܒܣܝܡܘ ܝܘ ܘܩܘܝܘ ܝܘ ܩܘܠܐ. ܘܕܬܪܬܝ ܚܐ ܟܝܬܘ ܡܕܐ ܓܠܒܐ ܡܐ ܙܡܘܪܝܕܢ، ܡܐ ܫܡܘܥܝܕܢ، ܠܘ ܟܣܝܡܝ ܠܗ ܐܢܠܝܙ، ܟܘ ܡܦܗܡ، ܝܠܗ ܓܝܕܐ ܟܘ ܡܦܗܡ ܐܝ ܡܠܬܘ. ܒܘ ܙܡܘܪܝܕܐ، ܒܘ ܠܝܦ ܝܘ، ܒܬ CDs ܝܘ، ܟܘ ܡܦܗܡ ܡܠܬܘ ܒܡܠܬܘ. ܚܐ ܟܡܬܢܚ ܒܘ ܙܡܘܪܝܕܐ. ܝܥܢܝ ܐܢ ܢܥܝܡܐ ܘܐܢ ܪܒܐ ܟܡܬܢܚ. ܐܝܢܐ ܩܐ ܐܘ ܢܥܝܡܘ ܕܡܬܢܚ ܒܘ ܙܡܘܪܘ ܘܕܦܗܡ ܚܒܪܘ ܒܘ ܚܒܪܘ، ܓܠܒܐ ܡܕܐ ܗܢܘ ܡܫܘܫܛܘ ܝܘ. ܐܝܢܐ ܩܐ ܗܪܟܐ ܟܘ ܒܝܢܘ، ܝܥܢܝ ܫܝܪܐ ܣܝ، ܠܐ ܙܡܘܪ، ܐܝܢܐ ܩܐ ܙܢ ܡܘܠܢ CD ܐܘܬ، ܟܘ ܡܚܬܝ ܝܘܩܪܘ ܓܠܒܐ ܥܠ ܡܘܙܝܟ، ܐܠܘ ܐܫܡܘ ܟܘ ܡܚܬܝ ܥܠ ܩܘܠܘ. ܥܠ ܡܝܠܐ ܕܡܦܗܘܡܝ ܐܘ ܠܘ ܡܦܗܘܡܝ، ܗܘ ܡܕܐ ܓܠܒܐ مهم ܝܘ، ܘܗܝܘ ܡܕܢܘ ܟܬܘܐ ܝܠܗ ܥܡܗ ܚܕ ܡܕܐ ܡܘܗܒܬܘ ܒܘ ܟܝܘܢܝܕܐ ܝܘܐ، ܕܡܢܐ ܒܝܫ ܓܠܝܐ ܣܢ ܟܡܦܪܩ، ܐܝܢܐ ܩܕ ܡܫܓܠ ܟܘ ܡܦܗܡ ܚܒܪܘ ܒܘ ܚܒܪܘ. ܗܢܘ ܟܣܘ تأثير ܥܠܘ ܡܫܓܠ ܩܘܠܐ ܕܘ ܥܡܐ، ܗܘܟܐ ܟܐ ܒܦܗܡ ܠܗ. ܠܐ، ܐܘ فصيح ܟܘ ܡܫܓܠ. ܗܘܟܐ ܟܘ ܒܥܢ ܕܘܡܢ فصيح ܣܐ ܟܘ ܙܘܡܪ، ܘܡܘܟܐ ܣܐ ܟܘ ܒܘܣܡ ܠܘ ܫܡܘܥܐ ܐܘ ܙܡܘܪܐ. ܘܕܐ ܬܪܬܝ ܣܬܐ، سيدنا ܡܠܗ ܘܡܪܟܬ ܠܗ لغة، ܟܝܬܘ، ܗܟܐ ܕܐܢ ܟܝܬܘ ܙܡܘܪܐ ܓܠܒܐ، ܟܬܐ تكنيك ܩܘܬ ܠܝ ܘܩܘܬ ܠܝ ܬܪ ܡܕܝܕܐ ܒܓܠܒܐ ܣܬܐ، ܐܠܘ ܐܝ لغة ܓܠܘܙܡ ܗܣܐ ܚܐ ܚܕ ܙܡܘܪܐ ܗܘܝ ܠܗ ܡܘܪܘ، ܘܡܚܬ دقة أعلى، ܐܝ لغة ܐܝܕܐ ܓܥܘܒܪܘ ܠܘ ܠܒܘ، ܠܝܕܢܘ، ܟܘ ܒܣܡܘ. ܡܝܡܢܝܘ ܗܠܘ ܟܘܕܗ، ܗܬܝ ܣܐ ܒܘ ܟܝܘܢܘ ܕܘ ܢܣܢܝܘ، ܚܠܝܒܐ ܙܘܠܐ ܘܠܘ ܝܘܠܦܠܐ ܘܡܕܢܘ ܟܘܡܢܘ ܒܘ ܢܣܢܝܘ. ܗܬܝ ܣܐ ܟܘ ܦܘܪܩܢܘ ܠܗ ܘܒܬܪ، ܐܘ ܡܕܐ ܚܕ ܟܝܒܐ ܕܘܡܪ ܕܝܠܘܢܘܝܘ، ܓܠܒܐ ܙܡܘܪܐ ܚܠܘ ܟܚܘܙܐ ܐܘ ܡܕܢܘ. ܕܡܢܐ ܗܝܐ ܒܕܝܠܗ ܚܕ ܓܠܒܐ ܡܩܡ 30، ܗܘܝ ܙܛܢ ܐܘ ܚܒܪܘ ܕܐ 30 ܘܕܐܢ 40 ܫܢ̈ܐ ܟܝܘ، ܦܗܡ ܕܓܠܒܐ ܡܐ ܙܡܘܪܐ ܘܡܐ ܙܡܘܪܐ ܐܝܕܢ ܕܘ ܥܡܐ ܐܝܕܢ. ܟܠܗ ܒܕܠܗ ܡܩܡ 30، 40 ܫܢ̈ܐ normal ܝܘ. ܐܠܘ ܢܩܘܨܐ ܕܦܐܫ 40 ܫܢ̈ܐ ܣܐ ܥܠܝ ܪܓܠܘ ܚܕ ܙܡܘܪܐ. ܕܡܢܐ ܓܠܒܐ ܡܐ ܙܡܘܪܐ، ܝܥܢܝ، ܝܘܢܘ ܟܚܘܙܝܢܐ صعبܘ ܓܠܒܐ، ܝܥܢܝ، ܐܝ ܕܪܒܘ 10 ܫܢ̈ܐ ܕܩܘܕܪ ܢܘܫܘ ܦܘܫ ܥܠܝ صحنة صعبܘ ܓܠܒܐ. ܠܘ ܕܝܕܢ ܙܡܘܪܐ ܐܝܕܢ ܒܣ، ܐܠܘ ܡܐ ܙܡܘܪܐ ܕܘ ܡܥܪܒܘ ܣܬܐ. ܢܩܘܨܘ ܕܟܘ ܦܝܫ 10 ܫܢ̈ܐ ܒܘ مسرحܘ ܥܠܝ ܪܓܠܘ، ܝܢ ܩܘܠܬ ܠܗ مساعدة، ܝܢ ܟܘ ܒܛܠܝ، ܝܢ ܠܘ ܟܦܫܐ ܐܘ ܟܝܘܢܘ، ܟܘ ܛܘܪܢ ܡܙܡܘܪܘ. ܐܠܘ ܗܝܐ ܗܢܝ ܠܘ ܒܕܝܠܗ ܡܩܡ 40 ܫܢ̈ܐ، ܐܠܘ ܦܐܫ ܣܐ ܗܢܝ 40 ܫܢ̈ܐ. ܟܝ ܒܘܚܕܡܬ ܒܚܘܠܘ، ܦܐܫ ܝܘܡܘܢܘ ܒܚܝܕܢ. ܡܘܙܕ ܘܐ ܠܝ ܢܩܕ ܡܪ ܘܐ ܠܝ ܐܝܣܚܩ ܝܥܩܘܒ ܗܝ ܡܪܩܐ ܒܝܕ ܣܘܪܝܘ؟ ܠܘ، ܗܝܐ ܟܝܬܘ ܡܪܩܬ، ܗܝܐ ܐܠܘ ܡܪܩܐ ܕܝܠܘܢܘܝܬܘ، ܗܝܐ ܣܬܐ. شكل، ܝܥܢܝ، ܟܬܠܗ شكلܬ ܡܘܠܒܘܫܐ ܐܝܕܝܘ، ܚܕ ܡܠܘ ܒܘ ܫܘܬܘ ܐܘ شو، ܟܘܡܢܘܢܣ ܫܪܚ ܠܗ ܐܘ ܙܡܘܪܘ ܕܘ music ܣܘܪܝܘ ܚܬܘ. ܐܝܢܐ ܩܕ ܗܘܐ ܐܘ ܙܡܘܪܘ ܒܚܓܘ ܐܘ ܡܫܬܘܬܘ، ܐܝܢܐ ܩܕ ܣܘܡ شو، ܗܢܘ ܡܕܐ، ܐܕܝܘܡ ܠܟܠ ܙܡܘܪܘ normal ܝܘ، ܐܠܐ ܦܬܚ ܘܐ ܠܗ ܬܪܥܘ ܘܥܒܪ ܓܠܒܐ ܒܘ ܬܪܥܘ. ܗܘܟܐ ܟܘ ܚܘܙܐ. ܚܫܘ ܘܠ ܚܪܝܢܘ ܟܬܠܝ ܡܠܦܘܢܘ ܒܬܪ ܟܬܠܢ تلفون. ܐܘܢܘ ܕܡܝܢܐ ܡܬܠܘ ܠܘ ܥܠܝ شخصي ܕܪܘܚܝ ܟܘܡܢܘ. ܠܬܢܘ fan ܕܐܝܣܚܩ ܝܥܩܘܒ. ܠܓܪܘܚܢܘ ܐܝܣܚܩ ܝܥܩܘܒ، ܡܢ ܠܒܝ ܠܩܘܕܪܢܘ ܡܢܟܪܢܘ ܚܕ ܣܘܪܝܘ ܛܪܘܐ، ܐܘ ܚܕ ܟܘ ܫܘܡܥ music ܣܘܪܝܘ. ܡܢ ܠܒܝ ܡܢܟܪܢܘ ܡܢ ܗܘܠܗ ܐܝܣܚܩ ܝܥܩܘܒ ܠܝ ܣܘܪܝܘܝܬܘ. ܠܘ music ܛܪܘܐ، ܠܘ ܥܡܘ، ܠܚܐ، ܡܢ ܗܘܐ ܛܪܘܐ. ܝܐ ܐܘ ܡܕܢܘ ܡܝܪ ܡܓܠܒܐ ܕܗܘܐ تلفونܐ، ܒܩܡܝܬܘ ܐܘ ܡܠ ܣܡܠܗ، ܝܥܢܝ ܚܕ CDs ܘܙܡܪܝܘܬܘ، ܗܢ ܓܫܬ ܒܝܬ ܓܙܘ ܐܙܡܪܝܘܬܢܝ، ܝܥܢܝ ܕܘ music ܣܘܪܝܘ، ܕܝ ܙܡܪܬܘ ܣܘܪܝܝܬܘ، ܠܘ ܟܘܡܢܝ quality ܛܘܬܘ ܓܠܒܐ ܘܐ ܟܘܢܩܠܐ، ܛܒܝ ܐܝܢܐ ܩܕ ܣܘܡ ܚܐ ܓܠܒܐ ܡܕܘܢܐ، ܟܣܘܡ ܦܘܕܐ ܣܬܐ، ܐܠܘ ܒܘ ܢܩܘܨܘ. ܒܘ ܢܩܘܨܘ ܦܐܫ ܟܘܡܢܘ ܡܬܝܩܢܘ ܠܐ ܙܡܘܪܐ ܟܠܗ ܣܬܐ ܘܠܐ ܫܡܘܥܐ ܣܬܐ ܟܠܗ ܣܘܪܝܘ ܦܐܫ ܡܝܠܗ ܣܘܪܝܘ ܒܣܝܡܐ ܓܠܒܐ، ܝܥܢܝ ܚܘܙܝ ܗܘܐ ܘܐ ܘܩܬܘ ܗܘܐ ܠܗ ܠܚܡܟܘܢܐ، ܬܣܘܡܐ ܥܡ ܠܢܟ ܡܢܚܠ ܘܠܗ بغير شكل، ܡܚܬ ܘܐ ܢܚܠܗ بشكلܬ، ܐܘ ܡܕܩ ܘܠܗ ܫܛܘܬܪ، ܐܠܘ ܐܡ ܟܘܢܐ ܒܘ ܘܩܬܘ ܠܝܒܗ ܚܐ حكم، ܐ شخصܬ ܬܣܡ ܦܠܚܗ ܒܘ ܘܩܬ، ܗܩܐ ܓܠܒܐ ܘܒܡ ܟܘܢܐ ܕܟܬܒ ܠܗ، ܚܠܝܒܗ حكم. ܐܠܘ ܐܕܝܘܡܐ، ܚܕ ܐܕܝܘܡܐ ܚܟܝ ܒܕ ܐܘܡܪ، ܓܠܘܙܡ ܐ ܙܡܘܪܐ ܐܝܕܢ ܕܐܕܝܘܡܐ، ܣܝܡܝ ܚܕܘܬܐ ܒܚܡܝܕܐ، ܒܡܫܬܘܬܐ، ܝܥܢܝ ܗܘܝܢܐ ܓܪܥܝܟܘ، ܒܡܫܬܘܬܐ، ܐܘ ܒܚܓܐ ܣܘܪܝܘ، ܙܡܪܘ ܒܘ ܢܩܘܨܘ ܒܡܘ ܬܡܘܢܝ ܣܘܪܝܘ. ܬܘܕܝ ܒܩܪܝܬܝܘ. ܓܠܒܐ ܟܘ ܡܥܓܙ ܒܘ ܙܡܢܢܘ ܐ ܙܡܘܪܐ ܐܝܕܢ، ܣܡܝ ܚܢܟܕܬ ܒܐ ܡܘܪܐ ܕܡܫܬܘܬܐ ܒܝ ܣܘܪܝܘܬܐ، ܗܘܟ ܙܡܪܝ ܣܘܪܝܘ ܚܕܝ ܥܕ ܡܕܐ ܡܥܓܙܘܢܘ. ܬܘܕܝ ܓܠܒܐ ܡܠܦܘܢܘ ܐܕܝܢ ܡܫܬܘܬܬܘܟ ܥܡܝܢܐ، ܟܬܠܢ تلفون، ܥܡܝܢܐ ܝܘ تلفون؟ ܐܘܟܝ، ܟܠܐ ܥܡܝܢܐ ܡܥܠܝܘܬܐ ܡܘܪ غريغوريوس، ܚܣܝܘ ܡܠܟܐ ܐܘܪܝܟ، ܚܣܝܘ ܕܐܕܝܡܢ، ܒܪܟ ܡܘܪ ܐܒܘܢ ܡܥܠܝܘ ܠܝ ܬܚܪܣܬܐ ܐܝܕܢ ܓܘܢܐ ܕܐܡܬܘ. ܐܒܘܢ ܡܥܠܝܘ، ܥܡܝܢܐ ܗܬܘ؟ ܐܒܘܢ ܡܥܠܝܘ؟ السلام عليكم. ܒܪܟ ܡܘܪ ܐܒܘܢ ܡܥܠܝܘ. السلام عليكم. نعم، السلام عليكم. ܐܒܘܢ ܡܥܠܝܘ، ܡܢܚܝܬܘ ܐܘ ܩܘܠܐ ܕܘ ܦܪܚܣ ܙܘܬܟܘ، ܚܕ ܟܡܫܓܘܠܝܬܘ ܥܡܝܢܐ ܒܘ تلفون، ܒܘܥܘ ܐܒܘܢ ܡܥܠܝܘ. نعم، نعم، فهمنا. ܒܪܝܟ ܪܡܫܐ ܒܩܕܡܝܬܐ ܡܬܝ ܐܠܘܟ ܘܠܘ ܐܪܚܐ ܡܝܩܪܐ ܐܝܣܚܩ ܝܥܩܘܒ، ܘܠܐ ܚܒܪ̈ܢܝܕܐ ܐܕܝܘܩܐ، ܒܝܓܘܕܐ ܕܐܕܝܘܩܐ، ܘܠܐ ܝܬܝܒܬ ܟܢܕܐ ܒܘ ܣܬܘܕܝܘ ܕܣܘܪܝܣܬ، ܘܣܘܪܝܣܬ ܣܡܩܝܬܐ ܚܪܣܬܬܐ، ܒܘܢܩܘܣܐ ܩܕܪܫܘܬܐ ܘܚܝܠܐ ܕܝ ܡܘܣܝܩܝ، ܘܡܕܢܐ ܓܠܒܐ ܛܒܘܝܐ، ܚܟܘܕܐ ܒܘ ܡܕܢܐ ܐܦܘܕܐ ܕܚܐ، ܘܡܕܐ ܕܟܬܝܐ ܬܪܝܨܐ، ܟܠ ܡܕܐ ܚܟܘ ܦܪܫܬܐ ܡܚܕܕܐ، ܘܚܟܘ ܡܥܕܠ ܡܕܘܢܐ ܣܝܒܐ. ܥܠ ܐܘܟܐ، ܣܡܩܘܬܐ ܚܪܣܬܐ ܚܝܬܐ، ܓܠܒܐ ܡܢܬܢܝܬܐ ܝܐ، ܘܐܬ ܚܪܣܬܘܬܢ ܟܘܣܝܡܘܬܢܐ ܚܝܐ، ܕܐܝܡܐ ܐܣܪܝܐ ܨܝܚܘܝܐ ܢܩܝ. ܘܟܒܝܢܐ ܢܟܘ ܬܘܕܝ ܓܠܒܐ ܕܝ ܬܥܒܬܐ ܕܬܟܘ، ܘܟܒܝܢܐ ܒܫܝܢܐ ܣܝܕ ܐܝܣܚܩ ܝܥܩܘܒ، ܠܘ ܣܢܬܫܝ ܕܘ ܩܘܠܐ، ܕܟܬܝܐ ܡܘܣܝܩܪܐ ܗܝ ܣܘܪܝܝܐ. ܐܝܢܐ ܩܕ ܟܡܕܝܢܐ ܒܗܬ ܕܐ ܡܘܣܝܩܪ̈ܐ ܣܘܪܝܝܐ، ܟܘܬܐ ܐܫܡܐ ܕܚܐ ܡܢܗ ܐܝܣܚܩ ܝܥܩܘܒ ܒܘܢܩܘܣܐ، ܒܕܢܢ ܝܐ، ܘܒܕܢܐ ܕܟܠ ܣܘܪܝܝܐ، ܗܘ ܚܫܐ. ܥܠ ܐܘܟܐ ܐܕܝܘܡ ܣܝܕ ܩܕܪܫܘܬܐ، ܐܝܕܐ ܝܘܒܠܐ، ܐܝܕܐ ܥܘܗܕܢܐ ܪܚܝܡܐ ܕܝ ܡܘܣܝܩܝ ܣܘܪܝܝܬܐ، ܠܫܢ ܐܝܣܚܩ ܝܥܩܘܒ، ܘܡܝܩܪܐ، ܗܢܐ ܡܕܐ ܫܦܝܪܐ ܝܐ، ܓܠܒܐ ܨܝܚܘܝܐ ܝܢܐ ܒܘ ܡܕܐ ܣܡܟܘ، ܒܪܟ ܡܪܝ ܡܪܝ. ܗܘܠܗ ܐܫܢ̈ܐ ܕܟܘܩܕܡ ܘܐܡܢܢܐ، ܝܥܢܝ ܐܝ ܨܢܥܬܐ، ܗܕܟ ܨܝܚܘܬܐ ܓܠܒܐ ܪܒܬܘܝܐ، ܘܒܡܕܬܐ ܓܠܒܐ ܡܘ ܥܡܝܕܢ ܡܨܬ ܠܗ ܥܠ ܩܘܠܐ، ܘܓܠܒܐ ܢܥܝܡܐ، ܥܠܝܡܐ، ܥܠܝܡܘܬܐ ܐܙܝܕ ܝܠܝܦܝ ܡܝܠܗ ܣܘܪܝܝܘܬܐ، ܘܚܕܡ ܠܗ ܐܘ ܥܡܐ ܣܘܪܝܝܐ ܪܡܝܐ، ܒܘ ܡܕܢܐ ܓܠܒܐ ܨܝܚܘܝܐ ܝܢܐ. ܟܒܝܢܐ ܠܗ ܬܘܕܝ ܓܠܒܐ ܚܕܡ ܠܗ ܐܘ ܠܫܢܐ ܣܘܪܝܝܐ. ܐܘ ܠܫܢܐ ܣܘܪܝܝܐ ܠܐ ܒܠܚܘܕܐ ܐ ܓܪܡܛܝܩܝܐ ܟܐ ܚܕܡܝ ܠܗ، ܐܠܐ ܐ ܡܘܣܝܩܪ̈ܐ ܣܐ ܟܐ ܚܕܡܝ ܐܘ ܠܫܢܐ ܣܘܪܝܝܐ. ܥܠ ܐܘܟܐ ܗܢܐ ܣܐ ܟܐ ܠܙܡ ܐܠܢ ܓܠܒܐ ܡܗܘܡܝܐ. ܘܟܐ ܚܙܝܢܐ ܠܗ ܓܠܒܐ ܛܒܬܐ ܣܐ، ܝܥܢܝ ܣܘܪܝܝܐ ܣܐ ܝܢܐ ܩܕ ܗܘܪܐ ܡܘܣܝܩܪ̈ܐ، ܒܘܢܩܘܣܐ ܒܘ ܠܫܢܐ ܕܪܘܚܗ ܡܨܝܬܝ ܥܠ ܡܘܣܝܩܪ̈ܐ ܕܪܘܚܗ، ܐܙܝܕ ܡܢ ܡܨܝܬܝ ܥܠ ܡܘܣܝܩܪ̈ܐ ܕܟܬܢܐ ܢܘܟܪ̈ܝܐ. ܠܐ ܝܒܘܟ ܡܟܪܬ ܐܘ ܥܡܐ ܡܕ ܡܨܬ ܥܠ ܡܕܢܐ ܢܘܟܪܝܐ ܣܐ، ܐܡܐ ܐܝܢܐ ܩܕ ܗܘܝܐ ܒܘ ܠܫܢܐ ܣܘܪܝܝܐ ܣܐ، ܐܢܫ̈ܐ ܟܐ ܡܨܚܝ ܒܘ ܡܕܢܐ. ܒܘܢܩܘܣܐ ܟܐ ܡܨܝܬܝ ܘܟܐ ܝܠܦܝ ܡܝܠܗ، ܟܐ ܝܠܦܝ ܚܟܡܬܐ ܕܟܬܝܐ ܢܦܫܢܝܬܐ، ܝܥܢܝ ܒܠܫܢܐ ܐܚܪܢܐ ܟܡܠܗ ܪܘܚܢܝܬܐ، ܒܡܬܐ ܕܘ ܐܡܢܐ ܕܘ ܡܘܣܝܩܝ، ܘܗܢܐ ܡܕܢܐ ܓܠܒܐ ܛܒܘܝܐ ܠܘ ܐܢܣܢ ܕܟܒܐ ܐܝܢܐ ܩܐ ܫܓܠ ܡܨܬ ܥܠ ܡܘܣܝܩܝ، ܐܘ ܩܠ ܐܪܕܝܬܐ ܡܨܬ ܥܠ ܡܘܣܝܩܝ، ܐܘ ܫܓܠ ܡܕܢܐ ܐܚܪܢܐ، ܗܘܝܐ ܫܓܝܡܘܝܐ ܕܡܕܢܐ ܐܚܪܢܐ، ܡܨܬ ܥܠ ܡܘܣܝܩܝ، ܡܨܬ ܥܠ ܡܘܣܝܩܝ ܣܘܪܝܝܐ، ܗܕܢܬܐ ܟܐ ܝܠܦܝ ܠܘ ܠܫܢܐ ܣܘܪܝܝܐ. ܘܡܕܢܐ ܓܠܒܐ ܛܒܘܝܐ. ܒܣ ܗܕܘ ܣܡܟܘ ܡܕܢܐ ܥܘܕܐ ܐܚܢܢ ܣܐ ܚܬܐ ܦܪܩ ܠܢ ܣܘܪܝܣܬ ܟܬܘܝ ܬܗܪܣܬܐ. ܐܕܝܘܡ ܟܥܘܕܘ ܓܒܢ ܫܡܘ ܚܝܡܘ ܥܨܪܝܐ ܩܐܡ ܗܐ ܒܣܢܬܘ ܡܦܝܚܘܢܝܬܘ. ܝܬܝܐ ܝܢܐ ܠܪܘܠ ܒܨܪ ܐܬܝ ܕܒܘܠܝ ܩܐܡ ܐܬܝܢ ܦܬܚܠܝ ܣܘܪܝܣܬ ܟܠ ܡܫܓܘܠܘܬܘ ܝܒܐ. ܐܚܢܢ ܣܐ ܐܒܥܝܢܐ ܡܫܘܬܦܝܢܐ، ܕܒܝܢܐ ܟܘ ܬܘܕܝ ܓܠܒܐ ܠܝ ܬܥܒܬܟܘ. ܟܡܝܢܐ ܬܘܕܝ ܠܐ ܡܘܣܝܩܪ̈ܐ ܕܣܘܪܝܐ ܟܠܗ ܒܬܗܪܣܬܐ ܥܘܕܐ ܡܪܟܐ، ܟܡܐ ܫܡܥܝܢܐ ܠܐ ܡܘܣܝܩܪ̈ܐ ܟܠܗ، ܟܐ ܚܕܡܝ ܥܡܐ ܣܘܪܝܝܐ ܘܡܘܣܝܩܝ ܣܘܪܝܝܐ، ܡܕܢܐ ܓܠܒܐ ܫܦܝܪܐ. ܒܣ ܟܝܬܐ ܘܨܝܐ ܣܐ، ܐܝܕܐ ܡܩܒܠܘܬ ܠܗ ܟܒܥܢܐ ܕܡܢܐ، ܒܩܡܝܬܐ ܐܚܢܢ، ܐܘ ܡܘܣܝܩܪܐ، ܐܝܢܐ ܩܕ ܙܡܪ، ܟܐ ܙܡܪ ܠܝ ܦܨܝܚܘܬܐ ܕܘ ܐܢܣܢ. ܐܝ ܡܥܢܝܐ ܕܐ ܐܝܢܐ ܩܐܝܐ ܐܝ ܡܢܙܪܐ ܕܦܬܐ ܣܐ، ܘܚܪܟܬ، ܝܥܢܝ ܐ ܙܘܥܐ ܕܝܕܬܐ، ܘܕܘ ܒܘܫ ܡܕܐ ܣܐ ܓܠܙܡ ܗܘܢ ܠܘ ܓܘܪܢ ܕܝ ܦܨܝܚܘܬܐ ܕܝ ܢܦܫܐ ܕܘ ܒܪܢܫܐ. ܟܝܬܐ ܡܘܣܝܩܪ̈ܐ ܢܘܟܪ̈ܝܐ ܠܐ ܟܒܥܝܢܐ ܗܘܝܢܐ ܐܫܡܝܐ ܘܡܝܢܐ ܐܬܪܢ ܠܐ ܟܒܥܝܢܐ ܕܡܝܢܐ. ܕܡܝܢܐ ܐܝܢܐ ܩܕ ܟܐ ܙܡܪܝ، ܟܐ ܡܪܥܠܝ ܐܝܕܬܝܗܝ، ܟܐ ܡܥܪܬܡܝ ܒܝܢ ܥܝܢܝܗܝ، ܟܐ ܡܚܘܝ ܗܘܟܐ ܟܝܬܐ ܩܗܪ ܒܦܬܝܗܝ، ܒܘܫ ܟܠܢܐ ܟܡܢܐ، ܐܝ ܗܘܬܐ ܓܠܙܡ ܠܐ ܚܟܡܐ ܥܠ ܐܝ ܡܢܙܪܐ ܕܐ ܡܘܣܝܩܪ̈ܐ ܣܘܪܝܝܐ. ܐܘ ܡܝܕܢܐ ܝܢܐ ܩܐ ܒܘܫ ܟܠܢܐ ܣܕܪܫܘܬ ܠܗ، ܐܘ ܒܘܬܘ شكل، ܝܥܢܝ ܟܗܪܐ، caractère ܚܕܬܐ، caractère ܕܝ ܦܨܝܚܘܬܐ، ܠܦܘܬܐ ܕܘ ܡܘܣܝܩܪܐ، ܐܝܢܐ ܩܐ ܐܘ إنسان ܕܚܪ ܦܘܬܐ ܕܘ ܡܘܣܝܩܪܐ ܟܪܚܡ ܣܕ ܡܨܬ ܐܥܠܗ. ܗܡ ܡܝ ܚܙܝܬܐ، ܝܥܢܝ ܡܐ حركة ܕܥܝܢܘܬܐ ܐܘ ܕܦܘܬܐ، ܒܝܢܐ ܥܝܢܐ، ܐܘ ܡܝ حركة ܕܐܝܕܘܬܐ، ܟܐܡܪ ܥܠܝ ܒܘܫ ܟܠܢܐ، ܘܠܐܙܡ ܗܬܐ ܠܐ ܡܝܕܝܢܐ ܠܗ ܩܘܦܝܐ ܡܐ ܡܘܣܝܩܪ̈ܐ ܢܘܟܪ̈ܝܐ. ܒܠܟܐ ܡܝܕܝܢܐ ܩܘܠܐ ܝܣܐ ܩܝܢܘܬܐ ܡܢ ܢܘܟܪ̈ܝܐ ܩܘܦܝܐ، ܐܡܐ ܠܐ ܟܝ ܡܥܢܐ ܕܡܝܕܝܢܐ ܐܙܘܥܬܐ. ܐܙܘܥܬܐ ܐܥܠܝ ܟܘܡܕܝܠܝ. ܘܐܙܘܥܬܐ ܐܥܠܢ ܟܘܡܕܝܠܝ. ܘܫܪܫܐ ܕܘ ܡܘܣܝܩܝ ܡܝ ܕܘܟܬܬ̈ܐ ܡܐ ܓܬ ܢܗܪܝܢܝܘ. ܥܠ ܐܘܟܐ ܟܘܡܬܝܩܢܐ، ܕܒܘܬܘ دائما ܗܘܐ ܚܣܬܐ ܠܘ ܡܘܣܝܩܝ ܣܘܪܝܝܐ، ܒܟܠ caractère ܡܕܝܕܐ ܣܢܝ ܩܐ ܟܐܡܪܐ ܒمنفعة ܓܠܒܐ ܠܝܘܡ ܣܘܪܝܝܬܐ، ܠܘ ܥܡܐ ܣܘܪܝܝܐ، ܬܘܝ ܥܝܪܐ ܒܘ ܡܝܕܢܐ، ܬܘܝ ܡܚܝܣܐ ܒܘ ܡܝܕܢܐ، ܥܠ ܐܘܟܐ ܗܬܐ ܣܟ منفعة ܠܢܝܘ. ܟܐܡܪܢ ܩܐ ܚܪܬܐ ܬܘܕܝ ܡܠܦܢܐ ܐܝܣܚܩ ܝܥܩܘܒ، ܚܙܝܠܢ ܚܕܕܐ ܐܟܬ ܒܐܣܛܢܒܘܠ، ܢܥܡ. ܐܢܐ تخمين ܚܙܝܠܝ، ܦܨܚܢܐ ܓܠܒܐ ܒܚܙܝܬܐ، ܐܬܝܐ ܡܢ ܓܘܕܐ ܬܢܝ ܕܐܬܢܐ ܡܢ ܐܡܪܝܟܐ، ܬܡܐ ܠܩܝܢܐ ܒܚܕܕܐ، ܘܢܩܐ ܚܪܬܐ ܟܐܡܪܢ، ܫܠܡܐ ܠܐ ܝܬܝܒܐ ܟܠܗ، ܬܘܕܝ ܐܠܣܐ ܕܐܣܢ ܘܝܬܝܒܝ ܒܝܬ ܚܪܣ ܕܐܣܐ، ܘܕܟܬܚܘ ܦܨܝܚܘܬܐ، ܐܘܟܐ ܦܨܝܚܘܬܐ ܣܘܪܝܝܬܐ، ܟܐܡܪܢ ܟܘ ܒܫܝܢܐ ܒܫܠܡܐ، ܘܐܝ ܒܘܪܟܬܐ ܕܘ ܡܪܝܐ ܐܥܠܝܟܘ، ܘܚܢܟܘܢ ܐܠܗܐ، ܘܡܟܫܪܠܘܬܐ ܟܛܠܒܢܢ ܟܘ، ܕܗܘܝܬܘ ܟܫܝܪ̈ܐ، ܗܘܝܬܘ ܡܫܘܫܬܐ دائما. ܒܪܟ ܡܪܝ ܐܒܘܢ ܡܥܠܝܘ. ܒܪܟ ܡܪܝ. ܠܘ ܥܡܐ ܠܥܕܬܟܘ ܐܝܣܪܝܬܘ. ܒܪܟ ܡܪܝ ܐܒܘܢ ܡܥܠܝܘ. ܒܪܟ ܡܪܝ سيدنا. ܬܘܕܝ ܠܐ ܡܠܐ. ܢܓܪܝ ܕܨܠܘܬܐ ܕܝܕܘܟ. ܛܠܒܝܢܐ ܠܘܟ ܪܡܫܐ ܒܣܝܡܐ ܐܒܘܢ ܡܥܠܝܘ، ܬܘܕܝ ܕܡܫܬܬܦܟܘ ܥܡܝܢܐ ܒܝܬ ܚܪܣܬܘ، ܗܘܠ ܢܩܐ ܚܪܬܐ. ܒܪܟ ܡܪܝ. ܣܓܝ ܬܘܕܝ ܘܠܠܝܘ ܛܘܒܘ. ܐܠܗܐ ܡܕܡ ܠܘܟ ܒܪܫ ܕܝܡܐ ܪܥܝܬܘ، ܐܕܝܐ ܡܢܘ ܠܚܕܪܐ. ܡܝ ܐܕܝܐ ܡܢ ܫܠܡܐ ܠܟܠܟܘ. ܒܪܟ ܡܪܝ ܐܒܘܢ ܡܥܠܝܘ. ܥܘܕܘ ܟܡܕܡܝܢܐ ܒܙܡܪܬܘ، live. ܒܢܩܘܫ ܟܦܬܟܘ ܦܪܓܢ ܪܚܝܡܐ، ܡܨܝܬܝܢܐ ܠܢ ܥܠ ܙܡܪܬܘ، ܥܘܕܘ ܚܕ ܚܪܬܘ. ܐܝܢܐ؟ ܣܒܥܝܢܐ ܟܠܐ ܒܣܪܘܡ ܕܘ ܒܪܘܙܘ، ܡܝ ܦܬܬܐ ܕܘ ܪܝܦܝ ܒܝܘܩ ܬܘܪܓܝܬܘ. ܣܒܥܝܢܐ ܟܠܐ ܒܣܪܘܡ ܕܘ ܒܪܘܙܘ، ܡܝ ܦܬܬܐ ܕܘ ܪܝܦܝ ܒܝܘܩ ܬܘܪܓܝܬܘ. ܠܒܐ ܕܡܢܐ ܦܐܫ ܟܘܣܝܐ ܠܝ ܪܙܘ، ܒܥܝܬ ܐܠܗܐ ܠܟܠܢ ܙܝܕ ܚܛܝܬܘ. ܐܝ ܟܘܛܪܐ ܠܢ ܝܥܕܐ، ܟܬܘܝ ܠܢ ܒܩܪܝܬܘ. ܒܥܝܬ ܐܠܗܐ ܠܟܠܢ ܙܝܕ ܚܛܝܬܘ. ܐܝ ܟܘܛܪܐ ܠܢ ܝܥܕܐ، ܟܬܘܐ ܒܩܪܝܬܘ. ܥܪܝܫܝܢܐ ܕܝܘܡܐ ܒܪܝܬܘ ܗܝܙܘ، ܚܡܝܢܐ ܠܘ ܟܘܒܐ ܠܘ ܚܪܢܘ ܦܘܬܘ، ܟܠܐ ܥܘܕܘ ܚܙܝܘ ܡܚܘܝܠܐ ܦܪܙܘ، ܠܘ ܛܘܥܝܢܐ ܘܥܝܒܘ ܡܢ ܝܢܐ ܟܦܘܬܘ، ܠܐ ܬܝܘ ܥܓܒܘ ܕܠܘܩܘܝܐ ܥܠܝܢܐ ܪܘܓܙܘ. ܕܒܙܒܢܘ ܥܠܝ ܕܐ 30 ܐܫܢ̈ܐ، ܐܢ ܢܫ̈ܐ ܗܘܢ ܓܒܪ̈ܐ ܘܓܒܪ̈ܐ ܢܫ̈ܐ. ܡܫܚܠܦ ܙܒܢܘ ܥܠܝ ܕܐ 30 ܐܫܢ̈ܐ، ܐܢ ܢܫ̈ܐ ܗܘܢ ܓܒܪ̈ܐ ܘܓܒܪ̈ܐ ܢܫ̈ܐ. ܟܠܗ ܡܚܬܝܢܬܐ ܒܩܕܘܠܐ ܕܢܘܫܐ، ܘܝܠܗ ܠܗܘ ܕܡܠܦ ܠܗ ܟܡܐ ܩܪܘܫܐ. ܛܥܝ ܪܘܚܗ ܠܟܘܕܐ ܕܚܣܪ ܢܦܫܗ، ܘܝܠܗ ܠܗܘ ܕܡܠܡ ܠܗ ܟܡܐ ܩܪܘܫܐ. ܛܥܝ ܪܘܚܗ ܠܟܘܕܐ ܕܚܣܪ ܢܦܫܗ. ܥܠ ܪܫܝܢ ܐܕܝܘܡܐ ܒܪܝܬܘ ܗܝܙܘ، ܚܡܝܢ ܐܠܘ ܟܘܒܐ ܠܘ ܚܪܢܘ ܦܘܬܘ. ܟܠܐ ܥܘܪܕܘ ܚܙܝܘ ܡܚܘܐ ܠܗ ܦܪܝܙܘ، ܠܘ ܟܕܥܝܢܐ ܘܥܝܒܘ ܡܢ ܝܝܢ ܕܦܘܬܘ. ܠܐ ܬܝܘ ܥܓܒܘ ܕܠܘ ܚܘܝܢ ܥܠܝܢܐ ܪܘܓܙܘ. ܥܠ ܪܫܝܢ ܐܕܝܘܡܐ ܒܪܝܬܘ ܗܝܙܘ، ܚܡܝܢ ܐܠܘ ܟܘܒܐ ܠܘ ܚܪܢܘ ܦܘܬܘ. ܟܠܐ ܥܘܪܕܘ ܚܙܝܘ ܡܚܘܐ ܠܗ ܦܪܝܙܘ، ܠܘ ܟܕܥܝܢܐ ܘܥܝܒܘ ܡܢ ܝܝܢ ܕܦܘܬܘ. ܠܐ ܬܝܘ ܥܓܒܘ ܕܠܘ ܩܘܝܡ ܥܠܝܢܐ ܪܘܓܙܘ. ܡܫܚܠܦ ܐܘ ܙܒܢܘ ܙܡܘܪܬܘ ܕܐܝܣܚܩ ܝܥܩܘܒ. ܐܝ ܙܡܘܪܬܬܐ ܬܡ ܐܢܠܝܙ ܣܡܠܘܟ ܐܘ ܩܛܪܘ ܐܘ ܐܝ ܣܒܘܬܘ ܐܝ ܐܝܟܢܝܘܬܘ ܕܐ ܣܘܪܝܘܝܐ ܗܪܟܐ ܒܐܘܪܘܦܐ. ܐܘ ܚܒܪܘ ܕܘ ܒܨܘܪ ܕܘ ܒܪܘܙܘ، ܐ ܓܒܪ̈ܐ ܗܘܢ ܢܫ̈ܐ، ܢܫ̈ܐ ܗܘܢ ܓܒܪ̈ܐ. ܒܠܟܐ ܠܟ ܫܘܒܚ ܓܒܬܐ ܕܠܘ ܚܒܪܢܘ ܟܡܐ ܚܝܢܐ ܠܒܩܪܐ ܕܚܕܘܕܐ. ܐܚܢܐ ܐܙܡܘܪ̈ܐ. ܝܥܢܝ ܬܡ ܐܘ ܡܚܝܣܠܘܟ ܐܘ ܡܚܝܠܘܟ ܥܠ ܐܘ ܒܣܡܘܪܘ. ܐܝ، ܐܚܢܐ ܐܙܡܘܪ̈ܐ ܟܠ ܢܩܠܐ ܣܢܝܠ ܕܘ ܥܡܘܢܐ، ܟܘܒܝܢܐ ܣܢܝܠ. ܝܐ ܩܝܟܣ ܐܝܢܐ ܩܕ ܟܘܚܙܝܢܐ ܡܫܚܠܦ ܡܝܕܐ، ܠܘܙܡ ܡܫܡܥܝܢܐ ܠܗ ܡܝ ܩܡ ܠܝ ܫܚܠܦ. ܘܐܘܢܘ ܟܬܠܝ ܥܕܐ ܗܘܟܐ ܒܫܘܪܝܬܝ ܕܡܝܢܐ ܡܬܠܘ. ܡܢ ܡܘܒܠܘ ܡܘܪ ܓܒܪܝܐܝܠ ܡܓܕ ܕܘܬܐ ܐܥܠܗ. ܚܘܪ ܐܘ ܩܡܘܝܐ ܕܙܡܠܝ ܥܠ ܡܘܪ ܓܒܪܝܐܝܠ ܡܠܝ ܟܘܙܘܝܥܢܘ ܕܘܬܐ ܝܘܡܘ. ܘܒܬܪ ܒ20 ܫܢ̈ܐ ܗܘܝ. ܒܬܪ ܗܘܝ ܚܕܡܠܘܟ. ܙܝ. ܝܥܢܝ ܐܙܡܝܪܘܬܝ ܕܝ ܟܠܗ ܝܢܐ ܩܕ ܡܦܪܓܬ ܥܠܝܗܝ ܐܘ ܡܝܕܐ ܕܟܘܣܘܝܡܢܘ ܒܬܪ ܒ11 ܫܢ̈ܐ 15، ܚܙܝܠܘܟ ܬܩܘ ܢܦܩܝ ܠܝ ܚܕ. ܐܬ ܢܒܝܘܬܐ ܐܡܝܪܬ ܟܡܚܟܬܢ. ܐܝ، ܐܚܢܐ ܡܝ ܗܘܐ ܠܢ ܢܒܝ̈ܐ. ܗܘܟܐ ܡܢ ܡܪܚܘ. ܐܝ. ܐܝܢܐ ܩܐ ܡܠܟ ܠܘ ܥܠ ܐܘ ܫܒܝܠܘ. ܠܘ، ܗܝܐ ܚܕ ܢܩܘܬܐ ܟܣܘܝܡ ܚܢܟܐ، ܟܘܡܢܘ ܐܘ ܙܡܘܪܐ ܣܝ ܟܘܢܘܦܠ ܐܥܠܗ ܘܠܝܬܘ ܕܣܘܝܡ ܗܘܟܐ ܐܢܠܝܙ ܐܝ ܣܒܘܬܘ، ܐ ܩܛܪܐ، ܐܝ ܐܝܟܢܝܘܬܐ ܕܘ ܥܡܘ، ܡܢ ܟܛܘܠܒ، ܡܢ ܓܠܘܙܡ ܐܡܬ ܠܒܘܠܐ، ܡܢ ܩܠܘ ܩܪܚ ܒܡܕܘܢܢܝ. ܐܝ ܘܦܠܚܘܢܘ ܕ40 ܫܢ̈ܐ ܠܘ ܩܕܪܝܢܐ ܒܓܘܗ ܬܪܬܝ ܫܘܥ̈ܐ، ܬܪܬܝ ܫܘܥ̈ܐ ܦܠܓܐ، ܡܥܒܪܝܢܐ ܟܠ ܡܝܕܐ ܡܓܗܘܠܝܢܐ ܥܠܗ ܚܟܘ ܛܘܥܐ ܟܠ ܡܝܕܐ ܟܕܥܬ ܐܝܢܐ ܩܕ ܩܘܠ ܕܘ ܐܢܣܢ، ܩܘܠ ܐܝܢܐ ܩܕ ܠܘ ܐܝܬܢܝ ܚܘܝܘ، ܠܟ ܗܘܐ ܠܝ ܡܘܪܠ ܬܚܪܙܬܘ ܣܬܐ. ܒܣ ܐܝܢܐ ܩܕ ܐܕܢ ܐܪܘܚܡܐ ܘܚܒܝܒܐ ܡܝ ܕܘܟܘܬܘ ܪܚܘܩܐ ܚܘܪܡܐ ܓܝܣܢ ܕܡܝܢܐ. ܘܝܠܝ ܘܝܗ ܩܪܬܝܕܐ ܡܝ ܓܪܘܢܘ، ܡܝ ܢܫܩܕܐ، ܡܝ ܓܘܬܪܣܠܘ، ܡܝ ܗܡܒܘܪܓ، ܡܝܟܘ، ܡܝ ܕܝܠܒܪܘܟ، ܡܝ ܟܠ ܕܘܟܬܘ، ܡܝ ܐܗܠܢ، ܝܥܢܝ ܡܝ ܟܠ ܕܘܟܬܘ ܓܪܫܐ ܪܘܚܝܐ ܡܝ ܓܪܘܢܘ ܚܘܪ. ܝܥܢܝ ܐܘ ܥܡܢܘ ܛܢܘܢܘ ܝܘ، ܐܘ ܥܡܘ ܣܘܪܝܘܝܘ ܓܝܪܢܝ ܝܘ، ܛܘܒܐ ܐܥܠܗ. ܚܕ ܡܢ ܣܘܝܡ ܠܘ ܥܡܘ ܣܘܪܝܘܝܘ ܐܫܡܘ ܝܘ. ܒܘ ܟܠܝܦܐ ܕܦܪܓܢ ܡܠܘܟ ܡܕ ܐܘ ܫܥܪ ܫܥܪ ܝܘ، ܐ ܣܘܪܝܘܝܐ ܟܡܢܘ ܫܥܪܢܐ، ܐܪܝܢܐ. ܐܘܟܐ ܝܘ، ܐ ܣܘܪܝܘܝܐ ܫܥܪܢܐ ܘܟܚܘܠܩܝ ܫܥܪܘܝܢ ܘܒܝ ܕܘܟܬܘ ܟܦܝܫܝ، ܡܝ ܕܘܟܬܘ ܢܦܝܣܬܐ ܟܘܩܝܡܝ. ܬܘܕܝ ܠܐ ܡܠܐ ܒܣܝܡܐ. ܚܘܠ ܐܝܣܚܩ. ܗܬ ܥܘܕܘ ܡܠܘ ܐܘܢܘ ܚܕ ܒܚܢܟܐ ܒܠܟܐ ܫܪܘܠܘ ܐܣܬܐ، ܘܡܝܪܐ ܕܡܚܟܝܠܘܟ ܠܝ ܚܕܝ ܢܒܝܘܬܘ ܝܘ. ܟܡܓܪܒܢܐ ܐܘܢܘ ܣܘܪܘܚܝ ܒܝ ܢܒܝܘܬܘ. ܥܘܕܘ ܟܦܪܓܝܢܐ ܥܠ ܟܠܝܦ. ܘܚܘܙܝܢܐ ܟܦܝܫܝ ܐ ܦܪܓܘܢܝܕܢ ܕܝܬ ܚܪܣܬܐ ܟܦܝܫܝ ܡܥܓܒܐ ܐܘ ܠܘ. ܒܣ ܐܕܪܒܘ ܫܒܚ ܐܘ ܟܠܝܦܢܘ. ܒܣ ܬܪܘܢ ܦܪܓܝ ܟܠܗ ܥܠ ܐܘ ܟܠܝܦ ܓܠܒܐ ܛܘ. ܡܝܕܐ ܕܗܘܝ ܒܝܢ ܕܝ ܣܘܪܝܘܝܬܘ ܕܠܗܘܝ. ܝܥܢܝ ܠܘ ܢܘ ܓܠܘܙܡ ܕܘܡܪܢܘ. ܦܪܓܝܢܐ، ܬܪܝ ܦܪܓܝ ܬܪܘ ܗܢܟ ܕܘܒܢ ܘ ܚܙܝܢܐ. ܐܘܟܝ، ܐܘ ܟܠܝܦ ܬܘ ܚܐܕܝܪܘ ܝܢܐ ܩܐ ܦܪܓܝܢܐ ܥܘܕ ܥܠܗ. مصر، أين اليوم؟ ܗܐ ܡܢܘܐ. ܚܓܘ ܡܕܐ ܥܓܒܘܡ. ܦܝܬܚ ܠܘܟ ܦܪܝܣ؟ ܝܐ، ܡܕܥܪ ܠܘܟ ܠܢ ܟܠ ܬܠܢ ܫܢ̈ܐ ܕܡܩܡ، ܐܢܝ ܗܘܝ ܠܗ ܙܒܢܘ ܓܠܒܐ. ܟܬܒܐ ܠܢ ܪܘܚܡܘ، ܟܬܒܐ ܠܢ ܪܘܚܡܘ، ܐܫܡܗ ܦܗܡܝ ܝܗܘܐ. ܣܡܠܝ ܐܝ ܡܫܬܘܬܝܕܗ، ܣܡܠܝ ܐܝ ܡܫܬܘܬܘ ܕܝ ܚܘܬܘ، ܕܘ ܐܚܘܢܘܡ. ܐܢܝ ܟܠܕܘܝܐ ܣܘܪܝܘܝܐ ܝܢܐ، ܒܣ ܢܟܣܐ ܣܘܪܝܘܝܐ ܝܢܐ. ܘܗܢܘ ܒܬܪ ܚܡܠܗ ܩܪܐ ܠܗ ܠܝ ܠܚܓܘ ܐܘܢܘ ܘܟܝܬܘ ܙܡܘܪܘܡ ܫܡܗܘ ܒܬܘܪܟܝܐ. ܡܪܝ ܐܫܡܗ، ܡܪܝ ܐܫܡܗ، ܡܪܝ، ܡܪܝ. ܐܒܪܗܝܡ ܬܬܠܝܣܝܣ. ܝܥܢܝ ܩܪܐ ܠܗ ܠܗ ܐܬܪܐ ܝܢܐ ܬܡܘ ܐܝܢܐ 3000 ܫܚܨܐ ܕܟܬܒܐ ܓܘ ܕܘ ܚܓܘ. ܒܣ ܡܒܝܘܐ ܠܝ ܥܡ ܪܘܚܝ، ܠܐ ܟܘܕܢܘ ܟܦܝܠ ܡܩܐ ܒܥܒܕܘܬܢ ܐܥܡܝ، ܘܚܘܪܙܝܕܝ ܣܬܡ ܒܝܘܐ ܠܝ ܐܥܡܝ، ܘܡܝܩܪܘ ܥܙܝܙ ܡܪܘܓܐ ܘܝܩܪܬܝܕܗ ܣܬܡ ܒܝܘܐ ܠܝ ܐܥܡܝ. ܐܠܐ ܐܘ ܗܢܘ ܕܡܪ ܠܘܟ، ܐܘ ܦܗܡܝ ܥܡܝܢܐ ܒܘ ܬܠܦܘܢܝܘ. ܕܒܥܕ ܡܩܡ ܡܓܓܘܠܐ ܬܪܘܡܕܝܢܐ ܘܬܠܦܘܢܝܕܐ، ܡܘܟܡܬ. ܝܐܠܐ، ܗܝ مهم ܬܪܘܡܕܝܢܐ. ܬܘܪܟܝܟܘ ܡܓܓܠ. ܠܐ ܒܣܘܪܝܘ. ܐܝ، ܒܬܘܪܟܝܟܘ ܐܝܢܐ ܩܝܘ ܐܝܡܝܠ ܐܠܘܟ ܝܘ. تمام، ܐܘܟܝ. ܬܚܪܙ، ܐܘܟܝ. ܒܫܝܢܐ ܒܫܠܡܐ ܠܝ ܬܚܪܙܬܝܕܢ، ܓܘܢܐ ܕܐܘܡܬܘ ܦܗܡܝ ܝܪܡܝܫ. Buyurun Fehmi kardeşim. ܫܠܡܐ ܠܘܟܘܢ. ܒܫܝܢܐ ܒܫܠܡܐ. İyi akşamlar, hoş geldiniz. İyi akşamlar. ܫܝܢܝ ܫܠܡܝ ܠܟܠ ܐܢܫ̈ܐ ܕܝܠܗ ܓܘ ܕاستوديو ܣܘܪܝܘܝܘ ܙܬ. ܐܕܝܠܗ ܦܪܘܓܐ، ܕܝܘܚ ܦܪܘܓܐ ܡܥܨܪܬܐ ܒܝܘܟܘܢ. Müsaade ederseniz ben Türkçe konuşsam olur mu İshak Bey? Evet, konuşabilirsiniz kardeşim benim. Ben Fehmi Yaramış, Fransa, Paris'ten arıyorum. Keldaniyim, Beytüşşebap'tan gelmişiz. 25 yıl önce Paris'te yaşıyoruz. Çok güzel. Bütün oradaki bulunan stüdyodaki arkadaşlara saygı, sevgilerimi yolluyorum. Gerçekten çok çok biraz seyrettik. Düğünümüz de vardı, aynı zamanda seyrettik. Çok güzel bir program oldu. Ağzınıza sağlık. Mükemmel bir programdı. Fazla Süryanice anlamıyordum ama gene de az çat pat Keldanice öğrenebiliyordum. Evet. Şimdi İshak Bey, belki hatırlıyorsanız 93 yılında benim düğünüme gelmiştiniz. Doğrudur. Benim düğünümü yapmıştınız. Gerçekten o günden beri sizleri çok sevdik. Ondan sonra 5 yıl sonra tekrar benim kardeşim evlenmişti. Yine de onun düğününü de siz yapmıştınız. Hatırlıyor musunuz? Doğrudur. İyi hatırlıyorum, Fehmi kardeşim. Ondan sonra şunu söylemek istiyordum size. Gerçekten sizi çok beğeniyoruz. Sesiniz olsun, insanlığınız olsun. Mükemmel bir insansınız. Her zaman sizin CD'niz arabalarımızda dinliyoruz seve seve ve bizim Keldani halkımız sizi çok çok sevmiş. Ağzınıza, yüreğinize sağlık. Sizler de sağ olun, var olun her zaman. Onun dışında ben şey söylemek istiyorum, bilmiyorum hatırlıyor musunuz? 1995 yılında İbrahim Tatlıses konseri yapmıştım. Doğrudur. Hatırladınız mı? Doğrudur, evet, hatırlıyorum. O zamanlar biliyorsunuz ben ilk salonum açılmıştı. Şu anda biraz bir salon daha var, daha büyük ama o ilk salon açtığımızda de gelmiştiniz. Tabii ki o sırada salon tıklım tıklım, çok çok kalabalıktı. İnsanlar fazla rahat edemediler. Kimin yeri değişmişti, kimin sandalyesi yoktu, oturacak kapasite 1500'dü, biz 2000 kişi almıştık. Ve fakat siz sahneyi aldınız. Sahne siz aldıktan sonra bu bütün insanlarımız bu gelen konsere o kadar coşturdunuz ki insanlar artık bize ne kadar teşekkür ettiler bilemezdiniz. Ben size tekrar, yani böyle canlı yayındayız galiba, size tekrar teşekkür ediyorum o gün için. Öyle bir güzel eğlendirdiniz herkesi, bütün misafirlerimizi. Sizler sağ olun, sizler sayesinde her şey yürüdü. Ve biz de çok memnun olduk. Aradığınız için az evvel gösterdik. Bende çok eski bir klip vardı. Öyle mi? Evet, gösterdim ve anlattım, belki beni anlamadınız. Süryanice anlattım. Düğününüzü de çaldığımız o zamanlar bir de kız kardeşiniz düğününüze geldik. Sizler iyi insansınız ve sizleri çok seviyoruz. Her zaman sizler sağ olun, var olun. Çok sevindim sesinizi duyduğum için. Biz de sizlerle biliyorsunuz hani kardeşiz, aynı kan, aynı Mesih İsa. İnanır mısın, ben Türkiye'ye gittiğim zaman Beni sordukları zaman ben Keldani demiyorum, Süryaniyim diyorum. Her yerde, burada bile hani ben Süryaniyim diyorum. Çünkü Süryaniler gerçekten çok çok güzel isimleri var. Türkiye'de, bilhassa Türkiye'de. Biz yani hakikaten gurur duyuyoruz bütün Süryani halkımıza. Yani tamam biz de Asuriyiz, aynı kardeşiz ama tabii ki bizi fazla tanımıyorlar Asuri dediğimiz zaman. Ama Süryani dediğimiz zaman, "Ha, Süryani misiniz?" diye biliyorlar. O yüzden güzel bir isim yapmışsınız. Yani bilhassa Türkiye'de ben sürekli gidip geldiğim için bunu iyi biliyorum. Yani bütün Süryani halkına buradan saygılarımla, sevgilerimle başarıları diliyorum. Ve bütün Suryoyo Zat, bütün ekibine saygı, sevgi yolluyorum. Herkese, Sağ ol. Bütün dünyada bulunan bütün Hristiyanlarımıza. Sağ olun. Çok teşekkürler aradığınız için. Bizleri çok memnun ettiniz. Ve Süryaniler, biliyorsun, dünyaya medeniyeti veren insanlardır. Ve Süryanilerin hiçbir günahı yok bu dünyada. Herkes tarafından seviliyorlar bu insanlar. Sağ olun, var olun. Biz de herkesi seviyoruz. Gurur duyuyoruz, saygılar. Bütün stüdyodaki bulunan dostlar, misafirlerinizi, hepsine saygılarımı, sevgilerimi yolluyorum. Başarılar diliyorum. Sağ ol. Sağ olun, var olun. Sağ olun. Sağ olun, var olun. Teşekkürler, ܐܡܝ kardeşim. İyi akşamlar. Normal ܐܘܢ ܚܘܫܒܢ ܐܝܣܚܩ ܝܥܩܘܒ ܙܡܘܪܐ ܒܚܩܠܐ ܕܣܘܪܝܘܝܐ ܛܘܪ ܥܕܝܢܘܝܐ ܕܡܝܢܐ ܕܝܕܢ ܕܣܘܪܝܘܝܐ ܕܟܕܥܝܢܐ ܚܕܘܕܐ ܗܘܟܐ. ܩܪܐ ܠܗ ܠܘܟ ܥܡܐ ܣܘܪܝܘܝܐ ܚܪ̈ܢܐ ܣܬܐ، ܥܡܐ ܚܪ̈ܢܐ ܣܬܐ، ܒܠܫܢܐ ܚܪ̈ܢܐ ܣܬܐ. ܝܥܢܝ ܠܐ ܬܘܝܬ ܡܫܡܗܘ ܓܒܐ ܛܘܪ ܥܕܝܢܘܝܐ ܘܒܣ، ܐܝܢܐ ܩܕ ܡܢ ܛܘܪ ܥܕܝܢܘܝܐ ܟܡܢ ܢܫܝܬܢ ܕܣܘܪܝܐ ܣܬܐ ܕܟܬܢܐ ܕܡܝܢܐ. ܝܥܢܝ ܕܝ ܐܘܫܪܘ ܠܗ، ܐܝܢܐ ܩܕ ܐܘܢܘ ܕܪܘܚܡܐ ܝܢܘ ܐܙܝܢܘ ܠܡܫܬܘܬܘ ܓܠܒܐ ܡܩܡ ܢܘܟܪܘܝܐ ܣܬܐ. ܒܣ ܚܠܝ ܐܘ ܥܡܘ ܣܘܪܝܘܝܐ ܟܘ ܩܘܪܐ ܠܝ ܓܠܒܐ ܘܠܟ ܛܘܪܐ ܠܝ ܚܠܝܘ، ܦܐܫܢܘ ܡܨܪܘ ܥܡ ܐܘ ܥܡܘ ܣܘܪܝܘܝܐ. ܘܐܘܢܘ ܟܘ ܡܬܢܚܢܘ ܒܐܘ ܠܫܢܘ ܕܡܘܪܢ. ܐܘ ܠܫܢܐ ܕܝܕܢ ܠܫܢܐ ܒܣܡܢܐ ܠܝܬ. ܘܗܢܘ ܐܚܢܢ ܕܠܘ ܢܦܩܝܢܐ ܠܗ ܡܘܪܘ، ܣܦܪܘ ܐܢܥܝܡܐ ܕܝܕܢ ܣܠܟ ܢܦܩܝ ܠܗ ܡܘܪܘ، ܘܟܚܣܪܝܢܐ ܥܡܘ ܕܠܘ ܠܫܢܘ ܡܝܬܘܝܘ، ܐܡܬܘ ܕܠܘ ܠܫܢܘ ܠܝܬ ܠܟܘܐ، ܐܘ ܠܫܢܐ ܕܝܕܢ ܓܠܘܙܡ ܕܥܝܢܐ ܒܘܝ ܩܘܪܝܕܐ. ܘܟܠ ܢܩܠܐ ܣܬܐ ܐܝ فرصة ܠܘ ܟܘ ܩܝܬܘܝܐ ܠܢ. ܐܘܥܕܘ ܓܠܘܙܡ ܗܘܝܢܐ ܒܒܘܬܐ ܡܕܪܫܝܘܬܘ ܠܢܥܝܡܐ ܕܝܕܢ ܒܩܡܝܬܘ ܠܫܢܐ ܕܝܕܢ ܡܠܦܝܢܐ ܠܗ. ܚܘܒܐ ܡܘܚܝܘ. ܐܘ energy ܕܗܘܟܐ ܕܚܙܐ ܠܢ ܬܡܐ ܕܝܕܘܟ ܒܘ ܚܓܘ ܒܦܪܝܣ، ܡܐܝܟܘ ܡܝܕܐ ܕenergy، ܡܐܝܟܘ ܟܘܬܐ؟ ܠܟ ܒܛܠܬ، ܝܥܢܝ ܙܒܢܘ ܝܪܝܟܘ ܚܡܐ ܠܟ ܒܛܠ. ܡܐܝܟܘ energy ܐܢܘ؟ ܠܐ ܚܝܪܬ ܕܠܝܘ ܕܟܬܝܘ ܩܘܠܝ ܠܐ ܬܝܘ ܒܝܠ. ܐܘܢܘ ܒܘ ܚܝܠܘ ܕܠܘܗܘ ܕܘ ܥܡܘ ܣܘܪܝܘܝܘ ܠܟ ܒܘܛܠܢܘ. ܟܬܠܝ ܐܝܕܪ ܒܘ ܕܘܡܢܘ ܠܘܟ. ܐܝܢܐ ܩܐ إنسان الكحول ܠܘ ܫܘܬܐ ܘܓܓܪܐ ܠܘ ܫܘܬܐ، ܘܩܘܠܘ ܟܦܘܫ ܒܝܕܘܟܬܘ. ܠܘ ܚܝܪܬ ܠܐ ܡܘܚܣܝܐ ܗܘܐ ܠܢ ܝܫܘܒܬܐ، ܒܣ ܓܙܠܐ ܦܐܝܬܘ ܝܥܢܝ. ܓܙܠܐ. ܐܝܢܐ ܩܐ ܡܕܝܢܬ ܗܠܦܢ ܚܪ̈ܢܐ ܘܙܒܢܐ ܕܝܕܢ ܓܠܒܐ ܟܘ ܫܘܒܚ. ܐܕܝܘܡ ܚܣܪܝܢܐ ܦܠܓܐ ܕܣܥܬ ܡܬܚܪܣܬܐ ܕܝܕܢ ܐܙܠܐ. ܛܠܒܢܐ ܡܥܘܕܘ ܫܒܩܘܢܐ ܡܟܠ ܕܝܕܢ ܕܘ ܣܬܘܕܝܘ ܣܢ ܥܓܝܙܝܢ ܗܐ. ܬܠܦܘܢ ܡܕܝܢܐ ܡܝܩܪܘ ܥܙܝܙ ܡܪܘܓܐ ܒܫܝܢܐ ܒܫܠܘܡܘ ܠܬܚܪܣܬܐ ܕܝܕܢ ܓܘܢܐ ܕܐܘܡܬܘ. ܐܡܝܢܬ؟ ܒܪܝܟ ܪܡܫܘ. ܒܪܝܟ ܛܘܒܘ. ܐܝܣܚܩ ܝܥܩܘܒ ܘܐܘܪܚܐ ܪܚܝܡܐ ܚܒܝܒܐ، ܡܢܝ ܓܠܒܐ ܟܘ ܡܬܚܣܕܢܢܟܘ ܐܕܠܠܝܘ ܕܠܬܢܘ ܐܘܢܘ ܬܡܘ، ܡܣܒܘܬܘ ܕܝܩܪܬܘ ܘܠܘ ܩܕܢܘ ܚܘܕܢܘ، ܒܣ ܐܝܢܐ ܩܕ ܗܘܐ ܐܝܣܚܩ ܝܥܩܘܒ ܒܕܘܟܬܝܘ ܐܘܢܘ ܕܐܝܡ ܣܬܘܢܐ ܢܥܡܬܘ ܕܘ ܩܘܠܘ ܒܣܝܡܘ ܚܠܝܘ ܕܝܕܢܘ. ܣܓܝ ܬܘܕܝܐ ܠܘܟ ܐܚܘܢܘ ܡܝܩܪܐ. ܐܠܘ ܕܠܘ ܩܕܢܘ ܕܘܬܢܘ ܫܒܩܘܢܘ ܡܢܘܟ. ܓܠܒܐ ܪܘܚܡܘ ܝܢܐ. ܐܡܝܢܐ ܗܬ، ܒܠܒܝܢܐ ܗܬ. ܐܘܫܪܘ ܠܘܝܘ. ܐܝܣܚܩ ܝܥܩܘܒ ܗܬ ܐܘ ܡܠܦܘܢܘ ܕܝ ܙܡܪܬܘ ܣܘܪܝܝܬܘ ܗܬ. ܗܬ ܐܝ ܣܡܬܘ ܕܝ ܙܡܪܬܘ ܣܘܪܝܝܬܘ ܗܬ. ܗܬ ܐܝ ܚܙܢܐ ܕܝ ܙܡܪܬܘ ܣܘܪܝܝܬܘ ܘܪܘܡܝܬܘ ܗܬ. ܐܝܣܚܩ ܝܥܩܘܒ ܫܬܘ ܕ2001 ܒܡܕܝܢܬܘ ܕܗܠܒܪܘܢ، ܒܨܠܘܢ ܪܒܘ، ܙܡܘܪܘ، ܐܝ ܫܘܚܬܘ ܬܪܬܝ ܘܦܠܓܐ ܕܘܠܠܝܘ ܡܫܝܠ ܡܢܝ ܡܢܝܘ ܙܡܘܪܢܘ ܒܣܝܡܘ ܕܟܙܘܡܪ. ܡܠܝܐ ܐܘ ܡܠܟܘ ܕܙܡܘܪܐ ܘܗܢܘ ܐܝܣܚܩ ܝܥܩܘܒ. ܝܠܗ ܕܘܬ ܠܒܘܪܟ 2001، ܡܫܘܚܬܐ ܬܪܬܐ ܘܦܠܓܐ ܕܘܠܠܝܐ. ܘܕܐܝܡܢ ܟܡܨܚܢܘ ܠܩܘܠܘܟ ܓܠܒܐ. ܘܐܝܩܪܬܐ ܕܒܡܪܘܓܐ ܟܠܗ ܟܡܫܝܠܘ ܒܫܠܘ ܡܝܕܘܟ، ܟܒܥܘܠܘܟ ܨܚܐ، ܒܣܝܡܘ ܓܠܒܐ، ܘܟܫܡܥܝܢܐ ܩܘܠܘܟ ܒܐܒܘܬܝܕܢ ܓܠܒܐ ܒܣܝܡܘ. ܡܢܗܪܠܘܟ ܐܕܝܘܡܐ ܐܒܘܬܝܕܢ ܒܦܨܝܚܘܬܘ. ܐܝܢܐ ܩܕ ܚܙܢ ܐܝ ܣܪܬܘ ܫܦܝܪܬܐ ܝܘܟ ܟܚܘܝܢܘ ܥܕܒܘܟ، ܡܩܐ ܟܡܨܚܢܘ، ܚܙܝ ܕܗܘܝ ܘܝܢܘ ܬܡܐ ܐܘ ܢܣܢܐ. ܐܠܘ ܥܡ ܫܒܘܠܘ ܩܕܢܘ، ܫܒܩܘܢܘ ܡܢܘ. ܡܪܥܝܢ. ܣܓܝ ܬܘܕܝ، ܐܚܘܢܘ ܡܫܬܘܬܦܠܘܟ ܠܘ ܬܠܦܘܢ، ܘܟܘܕܥܢܘ ܐܙܘܠܐ ܗܬܘ ܠܘ ܛܘܝܘܠܘ، ܪܡܚܠ، ܡܘ ܣܒܒ ܗܘ ܕܠܘ ܩܕܝܪܐ ܕܐܘܬܬ، ܒܣ ܟܕܡܠܝ ܒܠܒܝܢܐ ܗܬ، ܘܐܚܢܐ ܒܠܒܐ ܟܘܪܚܡܝܢܐ ܚܕܘܕܐ، ܘܡܪܫܠܘ ܡܝܕܝ ܠܝ ܐܝܩܪܬܘ ܟܠܗ، ܘܗܬ ܒܘ ܙܒܢܘ ܕܠܙܡ ܕܣܡܠܝ ܬܚܪܙܬܘ ܒܣܘܝܕ، ܒܣܘܪܝܘܙܬ، ܐܠܘܟ ܘܠܘ ܐܚܘܢܘ ܡܝܩܪܘ ܐܘܪܡܘܝܘ، ܠܚܕ ܐܘܪܡܘܝܘ ܡܥܘܢܟܘܠܝ، ܘܡܝܕܐ ܕܩܕܝܪܝܢܐ ܚܕܡܠܢ ܘܣܡܠܢ ܠܫܢ ܣܘܪܝܘܬܘ. ܣܓܝ ܬܘܕܝ ܐܠܘܟ، ܟܛܘܠܒܢܘ ܠܘܟ ܕܪܒܘ ܦܬܝܚܘ، ܛܘܝܘܠܘ ܒܣܝܡܘ. ܡܝܩܪܘ ܐܝܣܚܩ. ܬܘܕܝ ܓܠܒܐ. ܠܘ، ܒܣ ܩܝܠܘ ܐܕܝܘܡܐ ܣܟܣܝܡܝܢܐ ܠܗ ܒܘ ܣܘܪܝܘܙܬ ܕܐܠܡܢܝܐ. ܣܝܡܬ ܠܗ ܒܘ ܣܘܪܝܘܙܬ ܕܐܠܡܢܝܐ ܢܩ ܐܚܪܬܘ ܥܡܘܕܘ ܡܥܕܪܘܢܘ ܕܘ ܣܘܪܝܘܙܬ ܕܐܠܡܢܝܐ. ܦܚܫܐ ܐܝܢܐ ܩܠܝܘ، ܐܝ ܬܚܪܙܬܘ ܥܠ ܩܪܝܘ ܒܣܘܡܘ. ܒܘ ܚܝܠܘ ܕܠܘ. ܒܣ ܟܘܒܥܢܘ ܙܡܪܬܘ ܡܢܘܟ ܙܡܪܬܠܢ، ܐܝ ܙܡܪܬܘ ܚܪܝܬܘ ܕܡܕܝܬ. ܙܚܡܐ، ܙܚܡܐ ܝܘ، ܐܙܡܝܪܘܬ ܡܕܩܝܢܐ ܕܝܘܡܐ. ܐܚܘܢܘ ܡܝܩܪܘ، ܐܘ ܙܒܢܘ ܓܠܒܐ ܡܠܝܙܘ ܝܘ، ܦܝܫܢܐ ܓܠܒܐ ܡܐܚܪܐ، ܘܐܝ ܬܚܪܙܬܘ ܣܐ ܠܘ ܒܕܐ ܠܗ ܒܘ ܙܒܢܝܕܐ، ܫܒܩܘܢܘ ܓܠܒܐ، ܘܟܬܠܢ ܪܘܚܡܐ ܕܐܬܢ ܡܝ ܕܪܒܐ ܓܠܒܐ ܪܚܘܩܐ، ܘܣܦܪܐ ܝܘ ܡܝ ܬܪܝ ܟܠܗ ܥܒܘܕܐ ܝܢܐ، ܒܣ ܟܘܒܥܢܘ ܕܡܣܡܚܝܬܘ ܠܢ، ܫܘܕܘܝܘ ܐܠܟܘ، ܟܣܝܡܝܢܐ ܬܚܪܙܬܘ ܗܬܘ ܛܠܒܘ، ܘܐܚܢܐ ܟܕܘܒܝܢܐ ܐܠܟܘ. ܫܘܕܘܝܘ. ܛܘ ܓܠܒܐ. ܘܗܬ ܣܐ ܗܘܠܘܟ ܫܘܕܘܝܘ ܕܘܟ ܦܝܫܐ ܕܐܒܐ، ܘܒܘ ܚܝܠܘ ܕܠܘ ܟܣܝܡܝܢܐ ܥܠ ܩܪܝܘ. ܫܠܘܡܐ، ܫܠܘܡܐ ܡܝ ܐܝܩܪܬܘ ܟܠܗ، ܘܡܝ ܒܪ ܙܘܓܝܕܝ ܣܘܗܝܠܐ ܡܪܘܓܐ، ܐܠܟܘ، ܬܘܕܝ ܠܐ ܣܝܘܡܐ ܕܝ ܬܚܪܙܬܘ ܕܠܠܝܘ، ܬܘܕܝ ܐܠܟܘ، ܠܠܝܘ ܕܢܝܘܚܘ. ܬܘܕܝ ܠܡܘܪܝܘ، ܬܘܕܝ ܠܘ ܥܡܘ ܣܘܪܝܘܝܘ. ܬܘܕܝ ܓܠܒܐ ܚܘܠܘ ܥܙܝܙ ܕܡܫܬܬܦ ܥܡܝܢܐ، ܦܨܝܚܘܬ ܪܒܬܘ ܝܘ، ܬܘܕܝ ܓܠܒܐ. ܟܬܠܢ ܟܡܘ ܬܠܦܘܢ ܐܚܪܢܐ، ܠܝܬܠܢ ܙܒܢܘ ܡܕܝܢܐ ܬܠܦܘܢ ܐܣܬܐ. ܕܘܒܝ ܕܘ ܬܠܦܘܢ ܒܘܥܘ ܓܠܒܐ ܟܪܝܘ ܡܓܓܝܠܘ ܥܡܝܢܐ، ܐܘ ܙܒܢܘ ܐܙܠ ܐܣܬܐ ܘܢܦܩܠܢ ܩܛܪܐ ܓܠܒܐ ܪܒܐ. ܒܝܪܟ ܪܡܫܘ، ܡܢܝ ܥܡܝܢܐ ܒܝ ܬܚܪܙܬܘ؟ ܣܓܝܪ. ܬܠܦܘܢ ܣܓܝܪ، ܐܘܟܝ. ܐܝ، ܐܘ ܚܓܢܘ ܕܚܙܐ ܠܢ ܥܘܕܐ ܡܩܡ ܫܘܬܘ ܒܦܪܝܣ، ܟܬܘܐ ܐܘܚܐ ܐܟܫܢ، ܟܬܘܐ ܪܩܕܘ، ܟܬܘܐ ܦܨܝܚܘܬܘ، ܐܝܣܚܩ ܝܥܩܘܒ ܗܙܠܗ ܐܘ ܨܠܘܢ ܒܘ ܪܩܕܘ، ܒܕ ܣܡܠܐ ܕܟܠܗ. ܒܣ ܠܘ ܡܚܘܐ ܠܘܟ ܫܒܩܘܢܘ ܓܠܒܐ، ܠܘ ܡܚܘܐ ܠܘܟ ܐܝ ܚܪܬܘ ܐܝܢܐ ܩܕ ܟܘܩܘܪܢ ܐܝܣܚܩ، ܐܝܣܚܩ 3000 ܫܚܨܐ، 2000 ܥܡ ܚܕܘܕܐ. ܐܝܢܐ ܩܕ ܫܩܠܘܟ، ܘܢ ܠܘ ܫܡܥܢܘ. ܠܘ ܥܡܘ ܒܝܠ، ܬܡܐ ܡܪܘ ܠܗ. ܐܘܟܝ. ܟܬܘܐ ܓܠܒܐ ܚܓܐ ܒܘ ܫܟܠܢܘ ܕܡܫܦܥ ܠܘܟ ܒܚܝܕܘܟ. ܐܝܢܐ ܩܕ ܥܘܠܐ ܐܝܣܚܩ ܟܘ ܥܠܝܘ ܣܘܪܝܘܬܘ. ܐܝ. ܐܬܐ ܐܕܝܥܬ ܐܘܢܘ ܟܕ ܡܪܠܝ، ܝܥܢܝ ܐܝܢܐ ܩܕ ܩܘܪܢ ܐܝܣܚܩ، ܐܝܣܚܩ، ܬܡܐ ܚܙܐ ܠܘܟ ܟܝܬ ܚܒܪܘ ܓܠܒܐ ܒܣܝܡܘ ܟܘܡܢܘ ܐܘܢܘ ܣܘܪܝܘܝܘ ܒܙܡܪܬܘ. ܐܝ. ܫܚܠܦ ܠܝ ܐܘ ܚܒܪܘ. ܐܝ، ܐܝ. ܒܠܫܢܘ ܬܘܪܟܘܝܘ ܡܪܠܝ ܐܘܢܘ ܣܘܪܝܘܝܘ، ܝܥܢܝ ܐܘ ܥܡܘ ܢܘܟܪܘܝܘ ܗܘܐ، ܡܝ ܟܠ ܕܘܟܬܘ ܐܬܢ ܗܘܐ. ܡܝ ܟܠ ܕܘܟܬܘ ܒܣ ܐܝ ܬܫܥܝܬܘ ܓܠܒܐ ܝܪܝܟܬܘ ܟܘܡܠܝܙܝܢܐ ܓܠܒܐ ܟܘܢܕܨܝܘܢ ܠܘ ܟܘܣܝܡܝܢܐ ܥܠܘ ܡܡܠܘ ܣܐ ܐܘܢܘ ܟܘܡܠܙܢܘ ܓܠܒܐ، ܬܡܘ ܡܢ ܗܘܝ ܥܡܝܢܐ ܡܢ ܠܗܘܝ ܩܘܕܢܘ ܡܚܟܝܢܘ ܒܣ ܢܩܠܐ ܚܪܝܬܘ، ܬܚܪܙܬܘ ܚܪܝܬܘ. ܦܝܬܝܢܐ. ܙܒܢܘ ܓܠܒܐ ܗܘ ܦܫܠܢ، ܟܘܡܢܘ ܐܝ ܬܚܪܙܬܢ ܥܘܕܘ ܩܘܡ، ܘܟܬܠܢ ܬܠܦܘܢ ܠܘܙ ܡܕܝܢܐ ܠܡ ܐܣܛܢܒܘܠ ܝܗܘ ܐܣܬܐ. ܟܠܐ ܥܡܝܢܐ ܬܘܡܐ ܐܘܙܕܡܝܪ ܡ ܐܣܛܢܒܘܠ. ܥܡܝܢܐ ܝܘ؟ ܐܝ. ܢܩܝܘ. ܫܝܢܘ ܒܫܠܘܡܘ. ܫܝܢܘ ܒܫܠܘܡܘ ܠܝ ܬܚܪܙܬܢ، ܓܘܢܐ ܕܐܘܡܬܘ. ܦܩܘܕ، ܟܪܝܘ. ܫܠܘܡܐ ܥܠܝܟܘ، ܫܠܘܡܐ ܥܠܝܟܘ، ܫܠܘܡܐ ܥܠܝܟܘ. ܘܦܨܝܚܘܢܘ ܓܠܒܐ ܒܝ ܬܚܪܙܬܘ ܥܬܝܪܬܐ ܕܟܝܬܘ ܟܡܦܪܓܝܢܐ ܠܗ. ܘܕܘܡܢܘ ܥܠ ܡܠܦܘܢܘ ܐܝܣܚܩ. ܡܠܦܘܢܘ ܐܝܣܚܩ ܟܬܠܗ ܬܥܒܘ ܓܠܒܐ ܒܝ ܚܩܠܘ ܕܝ ܙܡܪܬܘ ܕܝ ܣܘܪܝܘܬܘ. ܘܟܠ ܚܕ ܣܝܢܐ ܟܘܕܝܬܘ ܟܕ ܟܬܝܘ ܥܠ ܠܒܐ ܕܟܠ ܢܘܫܘ. ܐܝ ܙܡܪܬܘ ܟܬܠܗ ܕܘܪܘ ܒܝ ܡܪܕܘܬܘ ܓܠܒܐ. ܘܦܒܘ ܙܒܢܢܘܢ ܚܠܘ ܢܦܩ ܠܢ ܟܡܐ ܙܡܘܪ̈ܐ ܟܕ ܡܠܦܢܘ ܐܝܣܚܩ، ܘܢܩܝܬܘ ܡܥܫܐ ܐܝ ܙܡܪܬܘ، ܘܐܢܐ شخصاً ܦܨܝܚܘܝܢܘ ܒܐܦ̈ܐ ܓܠܒܐ، ܘحقيقةً ܣܝܢܐ ܗܘܐ ܓܘܢܐ ܚܬܘ ܠܘ ܠܫܢܘ ܘܡܪܚܡܐ ܒܘ ܥܡܘ ܢܦܩ ܠܝ ܓܠܘܬܘ. ܢܩܚ ܠܗ ܟܝܒܢ ܕܡܝܢܐ ܐܘ ܠܫܢܘ ܣܘܪܝܘ ܛܪܚ ܠܗ ܒܝ ܓܠܘܬܘ، ܘܒܝ ܣܝ ܕܐ ܙܡܘܪ̈ܝܢ ܕܟܢܐ ܟܕ ܡܠܦܢܘ ܐܝܣܚܩ، ܘܐܢ ܫܐ ܐܠܠܗ ܙܝܕܝ، ܘܐܢ ܫܐ ܐܠܠܗ ܠܘ ܡܩܘܠ ܠܗ. ܡܢܦܥ ܠܗ ܐܘ ܡܘܙܝܟ ܕܐܝܣܚܩ ܝܥܩܘܒ ܠܘ ܥܡܐ ܣܘܪܝܘ ܕܐܣܛܢܒܘܠ، ܒܠܟܐ ܠܟܡ ܓܓܘܠܝ ܓܠܒܐ ܒܘ ܣܘܪܝܘ ܦܐܫ. ܡܘܙܝܟ ܣܘܪܝܘ ܚܐ ܟܡܢܦܥ ܐܠܟܘ ܬܡܐ؟ طبيعي ܟܡܢܦܥ، ܐܘ ܠܫܢܘ، ܐܝ ܙܡܪܬܘ ܟܡܪܚܡܐ ܐܘ ܠܫܢܘ ܒܘ ܥܡܘ، ܘܟܕ ܡܠܝ ܐܘ ܦܠܩܘ ܪܒܘ ܕܝ ܐܡܬܘ ܐܘ ܠܫܢܘ ܝܘ. ܘܒܚܨܘܨܢܘ ܣܝܢܐ ܟܡܢܘ ܐܝܣܚܩ ܝܥܩܘܒ ܓܠܒܐ ܡܢܚܬ ܠܗ ܙܡܪܝܘܬܐ، ܘأغلب ܡܢܢ ܣܝ ܐܡܐ ܠܝܕܢܐ. ܐܡܐ ܠܗ ܥܡܘܝܐ. ܐܝܢ ܩܕ ܗܘܝܐ اشتغل ܕܘ ܥܡܘ ܕܟܡܫܓܠܐ بين ܚܕܘܕܐ، ܗܟܐ ܣܝ ܢܦܠܐ ܕܘܪܘ ܪܒܘ، ܓܒܘ ܕܐܢܘ ܕܫܐ ܕܢܦܩܝ ܩܝܡܝ ܐܪܚ ܫܬܐ ܡܚܬܘ. ܒܚܨܘܨܢܘ ܡܢܦܥ ܠܗ ܛܒܝ ܓܠܒܐ، ܠܘ ܫܩܣ ܟܪܘܚܡ ܐܘ ܠܫܢܘ، ܠܘ ܫܩܣ ܟܪܘܚܡ ܐܝ ܐܡܬܘ، ܐܢܐ ܩܕ ܟܡܢܘ ܐܝ ܙܡܪܬܘ ܦܠܩܘ ܪܒܘ ܕܝ ܐܡܬܘ ܝܘ، ܘܥܡܬܐ ܣܝܢܐ ܕܝܠܘܢܘ ܝܘ ܟܡܒܪܟܢܘ ܐܝܣܚܩ ܝܥܩܘܒ ܕܣܡ ܠܗ ܙܡܪܬܘ ܥܠ ܥܝܘܪܕܘ، ܙܡܪܝܘܬܐ ܥܠ ܥܝܘܪܕܘ، ܘܥܠ ܩܪܝܘܬܐ ܟܠܗ. ܗܢ ܦܝܫܝ ܒܘ ܒܘܠܘ ܕܥܠܝܡܐ ܕܓܕܘܬܐ ܕܘ، ܕܥܠܝܡܐ ܕܒܬܪ ܡܝܢܐ، ܕܕܥܝ ܐ ܩܪܝܘܬܐ، ܕܕܥܝ ܐܘ ܐܬܪܬܐ، ܕܕܥܝ ܐܝ ܐܡܬܬܐ، ܥܠ ܐܘܟܐ ܟܡܢܘ ܗܘܠܗ ܬܥܒܘ ܪܒܘ، ܘܟܡܘܕܝܢܢ. ܡܝܩܪܘ ܣܓܝ ܬܘܕܝ ܠܘ ܬܠܦܘܢ ܕܗܘܠܘܟ ܠܢ، ܘܗܘܠ ܕܐܘܬܐ ܡܝܢܐ ܢܚܢܐ ܓܕ ܦܠܚܝܢܐ ܒܚܩܠܬܐ، ܘܓܕ ܗܘܝܢܐ ܣܢܘܕܐ ܕܝ ܙܡܪܬܘ ܣܘܪܝܝܬܘ، ܘܐܘ ܩܢܝܘ ܠܓܡܐ ܟܠܝܢܐ ܠܗ، ܐܬܐ ܥܒܕܝܘܬܐ ܐܝܕܢ ܐܠܘܟ ܘܠܝ ܝܩܪܬܘ، ܫܠܘܡܐ ܘܠܠܝܘ ܛܘܒܘ. ܬܘܕܝ ܠܠܝܘ ܛܘܒܘ، ܠܐ ܐܘܪܚܐ ܕܘ ܣܬܘܕܝܘ ܟܠܗ، ܫܠܘܡܐ ܝܩܘܪܐ، ܟܫܝܪܘܬܘ. ܬܘܕܝ، ܐܫܟܐ ܒܕܘܟ ܡܛܠ، ܬܘܡܐ ܐܘܙܕܡܝܪ ܡܢ ܐܣܛܢܒܘܠ، ܫܠܘܡܐ ܠܢܘ ܫܬܟܘ ܬܡܘ. ܟܝܬܘ ܡܕܐ ܕܢܘܫܐ ܠܟܘܕܚ، ܐܘܟܐ ܡܕܐ ܒܠܟܐ ܕܚܢܐ ܟܕ ܡܫܦܥ ܠܘܟ ܚܕ ܚܓܐ ܡܕܐ ܐܘܟܐ ܕܝܠܢܘܝܐ ܛܪܘܝܐ. ܟܘܬܠ ܒܘܠܘܟ. ܝܫܘܥܬܘ ܓܠܒܐ. ܥܓܝܙܝ ܡܪ ܡܕܐ ܕܓܘܚܝܫ. ܠܘ، ܒܣ ܗܘܢܘ ܟܘܒܢܘ، ܣܡܝܬܘ ܡܩܒܠܘܢܘܬܘ ܥܡ ܟܡܘ ܦܪܨܘܦܐ ܦܐܫ، ܗܢܟ مهمتر ܡܢܝܢܐ. ܫܪܘܠܘ. ܐܘܢܘ ܟܠ ܓܘܐ ܒܨܘܪܬܘܢܘ، ܒܥܝܢܘܢܘ، ܒܣ ܐܢܝ ܕܐܬܢ ܡܕܐ ܠܒܘ ܪܚܘܩܘ ܟܘܒܢܘ ܡܕܝܬܘ. ܐܝܢܐ ܩܝܘ ܡܠܦܢܝܬܘ، ܬܘܪܙܠܐ ܬܪܘܡܝ ܕܡܠܬܬܐ. ܡܝܩܡ ܬܘܝ ܡܘܙܒܢܘ. ܬܘܕܝ ܓܠܒܐ، ܟܕ ܟܘܚܘܙܬ ܗܪܟܐ ܐܝܣܚܩ ܝܥܩܘܒ ܣܡܠܗ ܓܢܬܘ، ܡܠܝܬܘ، ܦܝܪܐ، ܒܣܝܡܐ. ܡܢ ܟܒܥܐ ܕܕܡܐ ܕܒܘ ܪܡܫܢܘ ܠܘ ܙܡܘܪܘ ܪܚܝܡܘ ܐܝܣܚܩ ܝܥܩܘܒ. ܒܪܝܟ ܪܡܫܘ ܠܟܠܝܟܘ، ܐܘܢܐ ܐܫܡܝ ܝܘܢܘ ܝܘ، ܒܘ ܫܪܫܘ ܩܘܣܢܘܝܘܢܘ، ܡܝܩܪܬܐ ܕܒܓܠܐ، ܘܟܘܝܢܐ ܒܡܕܝܢܬܘ ܕܓܝܣܢ. ܒܩܡܝܬܘ ܕܟܠ ܬܘܕܝܘܬܘ ܐܠܟܘ ܠܣܘܪܝܘܝܘܣܬ، ܟܘܡܫܡܥܘܬܘ ܩܘܠܝܕܢ ܠܘ ܥܡܘ، ܘܒܫܪܪܘ ܒܘ ܦܠܚܘܢܬܟܘ، ܟܘܡܩܕܡܘܬܘ ܐܘ ܥܡܘ ܠܚܙܘܙܐ، ܥܠ ܐܘܟܐ ܢܚܝܠܟܘܢ ܐܠܘ ܘܬܘܕܝܘܬܘ ܐܠܟܘ. ܬܘܕܝ. ܐܕܠܠܝܘ ܦܨܝܚܘܬܘ ܪܒܬܘ ܝܘ ܐܠܝܢܐ ܕܚܐܨܪܝܢܐ ܒܬܚܪܙܬܘ ܕܣܝܡܘ ܠܘ ܝܩܘܪܘ ܕܥܡܝ ܐܝܣܚܩ ܝܥܩܘܒ، ܟܬܝܘ ܝܕܝܥܘ ܒܝܢ ܕܘ ܥܡܘ ܣܘܪܝܘܝܘ ܘܡܠܟܘ ܕܙܡܘܪ̈ܐ. ܒܫܪܪܘ ܙܡܘܪܘ ܡܫܡܗܘ ܝܘ، ܘܐܚܢܐ ܕܝ ܩܪܬܘ ܓܠܒܐ ܪܚܝܡܘ ܝܘ ܥܠ ܒܝܢܐ. ܐܚܢܐ ܕܘ ܒܝܬܘ ܗܘܝ ܠܢ ܗܢܝ ܐܪܒܥ ܡܫܬܘܬܘ، ܘܒܢ ܐܪܒܥ ܗܝ ܘܐܘܡܬܝ ܚܐܨܪ̈ܐ ܘܝܢܐ ܟܘܬ ܙܡܘܪ̈ܐ ܘܟܘܬ ضيف̈ܐ. ܟܘܝ ܕܘܪ̈ܘܫܐ ܓܠܒܐ ܒܘ ܚܙܘܪܘ ܕܝ ܡܫܬܘܬܘ ܕܡܝܢܐ ܥܠܘ ܟܠܘ، ܥܠܘ ܡܫܬܝܘ، ܥܠܘ ديكور، ܥܠ ܘܪܕܐ، ܒܣ ܣܘܚܣܘܚܝܢ ܕܘܪܘܫܘ ܘܡܡܠܘ ܥܠ ܙܡܘܪ̈ܐ ܠܘ ܟܘܝ. ܘܠܘܝ، ܘܢܩܠܚ ܠܗ ܬܘܣܐ ܠܘ ܟܘܝ. ܬܘܕܝ حبيبي، ܬܘܕܝ. ܒܙܪܐ ܥܠ ܐܝܣܚܩ ܝܥܩܘܒ ܠܝܬ ܓܒܝܟܘ. ܐܘ ܚܝ. ܫܦܝܪܘ، ܗܢܝ ܬܡ ܦܢܣܢܐ. ܟܬܠܝ ܓܠܒܐ ܐܘܟܐ ܒܣ. ܒܣܪ ܡܝܘ، ܙܡܘܪܘ ܡܫܡܗܘ ܝܘ، ܒܣ ܒܥܝܢܝ ܙܒܢܘ ܡܠܦܢܘ ܩܘܝܘ ܝܘ، ܐܝܢܐ ܩܕ ܚܝܪܝܢܐ ܒܙܡܝܪܘܬܘ، ܘܕܝܠܘܢܘ ܒܘ ܠܫܢܘ ܣܘܪܝܘܝܘ، ܐܝܢܐ ܩܕ ܚܝܪܝܢܐ ܒܘ ܩܢܝܘ ܕܟܘܟܘܬܘ، ܒܫܪܪܘ ܠܫܢܘ ܣܘܪܝܘܝܘ، ܣܩܝܠܐ ܘܓܠܒܐ ܫܦܝܪܐ ܝܘ. ܘܢܩܠܐ ܐܚܪܬܐ ܐܚܢܣܬܐ ܐܝܢܐ ܩܕ ܚܝܪܝܢܐ ܥܠ ܐܝ ܛܒܠܝܬܐ، ܥܠ ܐܘ ܡܕܐ، ܥܠ ܕܘܩܐ ܕܡܘܦܩܠܗ، ܟܝܒܢ ܕܡܝܢܐ ܗܝ ܙܪܥܠܗ، ܘܕܚܝܪܝܢܐ ܒܘ ܓܝܠ ܚܕܬܐ ܕܙܡܘܪ̈ܐ، ܕܟܙܡܪܝ ܐܙ ܙܡܝܪ̈ܬܐ ܕܐܠܗ ܕܟܬܝܒܝܠܗ، ܐܝܢܐ ܩܠܝܐ ܟܝܒܢ ܕܡܝܢܐ ܐܘ ܡܕܐ ܕܙܪܥܠܗ ܚܨܝܕ ܘܩܛܝܦ ܘܗܘܠܗ ܦܝܪܐ ܠܘ ܥܡܐ ܣܘܪܝܝܐ، ܘܛܪܝܠܗ ܠܐ ܕܪܐ ܕܓܕܘܬܢ ܓܙܐ ܪܒܐ، ܚܙܢܐ ܘܘܪܬܐ ܕܡܝܢܐ ܪܒܬܐ، ܡܠܝܬܐ ܥܬܝܪܘܬܐ ܠܐ ܕܪܐ ܕܓܕܘܬܢ. ܟܛܠܒܝܢܐ ܠܗ ܚܘܠܡܢܐ ܓܡܝܪܐ، ܚܝ̈ܐ ܝܪ̈ܝܟܐ ܒܣܝܡ̈ܐ، ܘܦܨܝܚܐ ܝܢܐ ܐܝܒܘܟ ܥܡܘ. ܬܘܕܝ ܠܚܘܒܬܟܘܢ. ܘܐܝ ܚܙܢܐ ܬܠܝܬܘ ܦܝܕܐ ܠܝܬ ܡܢܐ، ܓܠܘܙܡ ܚܕ ܡܘܦܩܠܐ. ܟܝܬܘ ܬܠܦܘܢ ܥܡܝܢܐ؟ ܥܡܝܢܐ ܠܝܬܘ ܥܡܝܢܐ؟ ܟܝܬܘ ܐܘ ܬܠܦܘܢ ܚܪܘܝܐ ܕܝܘܡܐ ܕܓܡܝܕܝܢܐ ܠܗ. ܟܠ ܥܡܝܢܐ ܦܝܠܝܦ ܐܪܕܝܢܫ ܡܝ ܐܘܣܬܪܝܐ. ܒܪܝܟ ܪܡܫܘ، ܒܫܝܢܐ ܠܝܬ ܚܪܣܬܝܕܢ ܓܘܢܐ ܕܐܘܡܬܘ. ܒܪܝܟ ܘܒܪܝܟ، ܫܠܡܐ ܠܘ ܥܡܐ ܣܘܪܝܝܐ ܐܪܡܝܐ ܘܪܡܫܐ ܒܪܝܟܐ، ܟܛܠܒܢܐ ܠܐ ܚܕܝܪ̈ܐ ܕܒܝܬ ܚܪܣܬܐ، ܘܕܝܠܢܐܝܬ ܠܘ ܩܪܝܒܝܕܝ ܐܘ ܡܝܩܪܐ، ܕܛܥܢ ܠܗ ܠܝ ܒܝ ܡܥܡܘܕܝܬܐ ܕܟܬܝܘ ܐܘ ܡܠܟܐ ܕܙܡܘܪ̈ܐ. ܐܢܐ ܦܝܠܝܦܘܣ ܐܪܕܝܢܫ ܐܘ ܥܪܒܝܐ ܝܢܐ، ܟܡܬܠܦܢܐ ܡܝ ܐܘܣܬܪܝܐ ܚܕ ܝܠܘܦܐ ܕܟܣܝܡܢܐ ܐܝ ܕܘܟܬܘܪܐ ܒܒܝܢܐ، ܒܝ ܬܐܘܠܘܓܝܐ ܘܒܝ ܠܝܬܘܪܓܝܐ ܣܘܪܝܝܬܐ، ܘܚܕ ܟܕܥܝܬܘ ܣܬܐ، ܟܒܥܢܐ ܗܪܟܐ ܡܘܕܥܢܐ ܟܠܐ ܒܪܒܢܕܝ ܣܬܐ، ܡܠܦܢܐ ܕܘܟܬܘܪ ܓܒܪܝܠ ܪܒܘ، ܡܘܦܩܠܗ ܟܬܒܐ ܚܕܬܐ ܥܠ ܒܪ ܨܠܝܒܝ، ܟܝܣܬܐ ܟܘܒܠܟܘ ܫܠܡܐ ܓܠܒܐ. ܐܕܝܘܡ ܦܨܝܚܐ ܝܢܐ ܓܠܒܐ، ܐܕ ܡܦܠܛ ܐܘ ܙܡܘܪܝܕܢ ܐܘ ܪܒܐ ܐܝܣܚܩ ܝܥܩܘܒ، ܐܒܘܬܝܕܢ، ܘܡܠܝܠܗ ܠܢ ܪܓܫܐ ܐܘܡܬܢܝܐ. ܟܡܩܕܡܢܐ ܐ ܬܗܢܝܘܬܝܕܝ ܒܩܕܡܝܬܐ ܠܘ ܙܡܘܪܝܕܢ ܐܘ ܡܫܡܗܐ ܘܒܬܪ ܠܘ ܥܡܐ ܣܘܪܝܝܐ ܐܪܡܝܐ ܒܟܠܗ ܬܒܝܠ، ܘܠܘ ܦܪܣ ܥܙܘܝܕܢ ܣܘܪܝܝܐ ܙܐ ܕܥܠ ܐܝ ܬܚܪܣܬܐ ܥܬܝܪܬܐ ܕܝ ܙܡܝܪܬܐ ܣܘܪܝܝܬܐ، ܫܪܝܪܬܐ ܘܫܪܫܢܝܬܐ. ܟܘܕܥܢܐ ܕܓܠܒܐ ܢܫ̈ܐ ܟܪܚܡܝ ܕܡܫܬܘܬܦܝ ܒܝ ܬܚܪܣܬܐ ܡܘܚܐ، ܠܐ ܟܒܥܢܐ ܕܡܘܪܟܢܐ ܬܠܦܘܢ ܥܠܝܟܘ، ܐܠܐ ܟܝܬܘ ܙܡܝܪܬܐ ܚܕܬܐ ܕܟܬܝܒܐ ܚܕ ܕܫܢܐ ܐܘ ܪܡܫܢܐ ܐܘ ܒܪܝܟܐ ܠܘ ܙܡܘܪܐ ܡܫܡܗܐ ܐܝܣܚܩ ܝܥܩܘܒ، ܡܘ ܡܠܦܢܐ ܪܒܐ، ܪܒܢ ܕܘܟܬܘܪ ܡܝܟܐܝܠ ܐܘܬܣ، ܟܡܢܐ ܡܪܟܐ ܒܪܟ ܡܘ ܪܒܘܢܐ، ܘܟܒܥܢܐ ܐܢ ܟܝܬ ܡܟܢܐ ܕܩܘܪܝܢܐ ܠܗ ܐܘܥܕܐ ܐܘ ܡܐܡܪܢܐ. ܠܬܝܘ ܓܠܒܐ ܝܪܝܟܐ. ܓܠܒܐ ܟܪܝܘ ܒܘܥܘ. ܟܪܝܘ ܝܘ. ܒܘܥܘ. ܙܒܢ̈ܐ ܡܪܝܪ̈ܐ ܒܝܫ̈ܐ، ܚܢܩ̈ܐ ܙܡܘܪ̈ܐ ܒܪ̈ܝܟܐ، ܛܥܢ ܕܝܘܩܘ ܣܘܪܝܝܐ، ܚܪܡܐ ܐܘ ܐܪܡܝܐ. ܡܬܝ ܐܝܣܚܩ ܙܡܘܪܐ، ܐܒܪܐ ܕܢܘܪܒܐ ܓܒܘܪܐ، ܐܦܪܝܡ ܫܡܫܐ ܣܘܪܝܝܐ، ܐܒܓܪ ܒܪ ܐܪܡܝܐ. ܐܘܪܗܝ ܫܪܫܐ ܕܝ ܙܡܝܪܬܐ، ܬܘܪ ܥܒܕܝܢ ܐܝܡܐ ܡܗܝܪܬܐ. ܡܠܟܘܬܐ ܕܐܪܡܝܐ، ܫܟܝܢܬܐ ܕܒܒܢ ܣܘܪܝܝܐ، ܡܫܬܐ ܠܗ ܝܕܥܬܢ̈ܐ، ܡܪܒܐ ܠܗ ܦܠܚܬܢ̈ܐ، ܡܩܝܡ ܠܗ ܡܥܡܪ̈ܢܐ، ܣܝܡܝ ܠܗ ܕܒܚܐ ܘܩܘܪܒܢܐ. ܓܠܘܬܐ ܩܘܠܐ ܙܪܥ ܠܗ، ܒܠܒܐ ܕܙܡܘܪ̈ܐ ܟܬܒ ܠܗ، ܒܢܚܠܐ ܘܙܡܪܐ ܩܪܐ ܠܗ، ܕܥܪܐ ܠܫܪܫܐ ܡܗܠܗܐ ܠܗ. ܬܘܕܝ ܠܐ ܫܡܘܥ̈ܐ ܘܟܛܠܒܢܐ ܠܟܠܝܟܘ ܠܠܝܐ ܒܣܝܡܐ. ܬܘܕܝ. ܬܘܕܝ ܦܝܠܝܦ ܐܚܘܢܘ، ܫܠܡܐ ܠܬܡܐ، ܐܠܟܘ ܠܐܘܣܬܪܝܐ. ܬܘܕܝ ܩܪܝܘܝܠܝ، ܘܟܘܬܠ ܒܘܠܝ ܕܛܥܢ ܠܝ ܠܘܟ، ܘܟܛܠܒܢܐ ܠܘܟ ܟܘܫܘܪܐ ܒܘ ܦܘܠܚܢܝܕܘܟ، ܘܫܠܡܐ ܘܐܝܩܪܐ ܠܐ ܚܕܝܪ̈ܐ ܠܓܒܪܝܠ ܪܒܘ، ܠܐܒܘܢ ܕܝܪܝܐ، ܘܠܐ ܒܝܬ ܨܘܒܝܐ ܟܠܗ. ܬܘܕܝ ܓܠܒܐ. ܚܘܠܝ ܐܝܣܚܩ، ܐܝ ܬܚܪܣܬܐ ܗܪܟܐ ܟܘܬܝܡܐ. ܡܩܡ ܢܘܚܬܐ ܕܠܝ ܙܡܝܪܬܐ ܚܪܝܬܐ ܘܗܬ ܡܬܝܡܐ ܕܐܝ ܬܚܪܣܬܝܕܢ، ܐܡܐ ܝܠܗ ܚܪܝܐ ܣܬܐ ܐܠܘܟܢܐ؟ ܐܡܐ ܝܠܗ ܚܪܝܐ، ܒܠܟܐ ܛܥܝܢܐ ܓܠܒܐ ܡܝܕܢܐ. ܟܡܩܕܡܢܐ ܐ ܬܘܕܝܘܬܝܕܝ ܐܠܗ ܒܘܢܘܝܐ ܠܟܠ ܡܠܦܢܐ، ܠܟܠ ܫܡܫܐ. ܫܡܢ̈ܐ ܠܐ ܟܒܥܢܐ ܕܬܟܪܢܐ، ܠܟܠ ܟܗܢܐ، ܠܐ ܢܒܘܗܬܐ ܟܠܗ، ܘܠܐ ܚܕܝܪ̈ܐ، ܘܕܟܢܐ ܒܒܘܬܐ، ܗܘܠ ܐܕܝܘܡ ܕܘܠܗ ܬܥܒܐ ܩܪܝܒܐ ܘܪܚܘܩܐ ܥܡ ܐܝܣܚܩ ܝܥܩܘܒ. ܒܠܟܐ ܗܘܝ ܠܢ ܦܘܕܐ، ܠܐ ܡܚܣ ܠܢ ܐܦܐ ܟܛܠܒܢܐ ܫܦܩܘܢܐ ܡܝ ܟܠܗ. ܘܐܝܕܐ ܒܝ ܬܚܪܣܬܐ ܣܬܐ ܗܘܝ ܠܢ ܦܘܕܐ ܢܩܠܐ ܚܪܝܬܐ ܫܦܩܘܢܐ، ܐܠܐ ܟܛܠܒܝܢܐ ܡܐ ܡܘܪܢ ܕܐܘܒܠܢ ܚܝ̈ܐ، ܘܟܕ ܣܝܡܝܢܐ ܬܚܪܣܝܘܬܘ، ܗܫ ܟܕ ܕܘܢ ܒܣܡܬܪ ܡܕܠܠܝܘ ܒܘ ܚܝܠܘ ܕܐܠܗܘ ܕܘ ܥܡܘ ܣܘܪܝܘܝܘ. ܚܙܠܟܘ ܚܐ ܓܒܘܪܐ ܕܠܠܝܘ ܗܘܠܗ ܫܘܕܘܝܘ، ܘܟܕ ܢܘܦܩ ܚܪܢܘ ܟܕ ܐܘܒܐ ܫܘܕܘܝܘ، ܘܠܘ ܙܐ ܥܝܬܘ ܐܥܠܝܘܢܘ، ܟܠ ܢܩܠܐ ܟܬܠܝ ܚܒܪܘܢܐ، ܟܬܠܝ ܪܘܚܡܐ. ܟܘ ܪܘܚܡܝܠܝ، ܐܝܢܐ ܩܕ ܣܘܪܝܘܝܘ ܙܐܕ ܕܘܡܪܐ ܚܢܐ ܚܐܕܝܪ̈ܐ ܝܢܐ، ܘܐܝܣܚܩ ܝܥܩܘܒ ܣܐ ܚܐܕܝܪܘܝܘ. ܘܐܘܢܘ ܡܕܐ ܚܪܘܝܘ، ܟܬܠܢ ܚܕ ܟܬܝܘ ܓܠܒܐ ܒܩܘܡܝܘ، ܥܠܝܡܘ ܐܫܡܗ ܕܘܝܕ، ܒܢܫܩܐ ܕܣܡܠܗ ܓܘܕܫܘ، ܟܛܘܠܒܢܘ ܡܐ ܡܘܪܢ ܕܐܘܒܠܗ ܚܘܠܡܘܢܘ، ܡܪܟܐ ܘܠܐ ܟܝܘܐ ܟܠܗ، ܘܠܐ ܡܚܣܝܣܬܐ ܡܚܣܢܐ ܥܢܝܕܐ ܕܟܠܝܗܝ ܝܢܐ ܥܡ ܚܕܘܕܐ، ܘܗܢܝ ܕܐܬܢ ܡܐ ܕܪܒܐ ܪܚܘܩܐ، ܡܩܕ ܐܘܡܢܘ ܐܫܡܘܝܘ، ܪܫܝ ܟܝܦܘܝܘ ܩܡ ܟܠܝܟܘܢ، ܘܡܦܨܚܟܘܠܝ ܓܠܒܐ ܒܚܙܝܬܬܟܘܢ، ܡܠܠܟܘ ܠܒܝ ܦܨܝܚܘܬܘ، ܘܠܐ ܟܛܘ ܥܝܢܘܟܘ. ܘܐܘܢܘ ܓܠܘܙܡ ܕܕܥܝܬܘ، ܠܐ ܟܡܝܫܚܠܦܢܘ ܘܚܘܢܬܟܘܢܘ، ܘܪܘܚܡܬܟܘܢܘ، ܘܚܒܪܬܟܘܢܘ، ܘܟܠ ܢܩܠܣܬܐ ܘܙܓܕܘ ܕܘ ܫܝܢܘܢܘ. ܘܬܘܕܝ ܠܚܘܒܬܟܘܢ. ܘܕܐܝܘ ܩܣܐ ܬܘܕܝ ܐܠܗ، ܟܘܒܝܢܘ ܬܘܕܝܘܬܘ، ܡܬܝܩܢܐ ܙܡܪܬܘ ܚܪܬܘ ܟܙܡܪܝܢܐ ܠܗ، ܒܣ ܟܬܘܐ ܠܢ ܟܠܝܦ، ܠܘ ܡܚܬ، 114 ܕܝܘܩܐ، ܕܩܐ ܐܥܡܝ، ܡܝܩܡ ܒ20 ܐܫܢ̈ܐ، ܟܘܒܥܢܘ ܟܠܝܦܘ، ܕܡܚܬܝܬܘ ܠܗ ܢܩܠܐ، ܗܫ ܒܝ ܣܘܪܝܘܝܘܬܘ، ܐܝܕܐ ܗܘܝ ܡܕܐ ܗܘܟܐ ܡܚܝܬܘ. ܘܡܬܐ ܚܙܐ ܠܗ ܒܥܝܢܗ ܟܘܕܥ، ܠܐ ܬܝܘ ܚܬ ܡܚܟܝܢܐ ܩܐ. ܡܚܬܝܢܐ ܠܗ. ܡܚܝܬܘ ܠܗ، ܓܠܘܙܡ ܡܝܬܚܬܘ ܟܠܝܦܘ. ܡܚܬܝܢܐ ܠܗ. ܕܘܡܢ ܐܘܢ ܣܡܐ ܠܗ ܚܪܘܝܐ، ܬܪܘܡ ܚܝܕܪܝ ܐܘ ܟܠܝܦ ܩܡܘܝܘ. ܒܣ ܟܣܡܢܘ ܙܡܪܬܐ ܘܡܚܝܬܘ ܠܗ ܒܚܪܝܬܘ. ܐܝ ܙܡܪܬܘ ܬܪܘܝ، ܣܝܡܝܢܐ ܗܘܟܐ، ܬܪܘܝ ܐܝ ܙܡܪܬܘ ܐܘ ܟܠܝܦ ܒܬܡ ܐܝ ܙܡܪܬܐ ܝܕܘܟ. ܐܘܟܝ. ܐܘܟܝ. ܦܪ̈ܓܢܐ ܪ̈ܚܝܡܐ، ܐܝܟܘ ܕܟܬܗܬܘ، ܦܪܓܝܬܘ ܥܠܝܢܐ، ܗܘܠ ܠܝ ܫܘܚܬܬܐ، ܟܘܡܩܕܡܢܐ ܬܘܕܝܘܬܝ ܕܝ ܐܠܟܘ، ܕܡܣܒܪܟܘ ܥܡܝܢܐ، ܕܡܫܦܥܟܘ ܬܚܪܣܬܘ ܥܡܝܢܐ، ܟܕ ܡܪ ܠܗ ܚܘܠܝ ܐܝܣܚܩ، ܐܝܕܐ ܗܘܢ ܦܘܕܐ، ܐܝܕܐ ܟܝܬܘ ܢܘܩܨܢܝܐ، ܐܚܢܐ ܟܛܠܒܝܢܐ ܫܦܩܘܢܘ، ܟܝܬܘ ܡܕܐ ܚܪܢܘ؟ ܐܝ ܛܥܝܢܘ ܡܕܐ ܚܐ، ܐ ܬܘܕܝܘܬܝ ܕܝ ܐܠܗ ܒܘܢܘܝܐ ܠܝܡܘܟ، ܐܫܡܐ ܓܪܝܒܐ، ܘܠܒܒܘܟ، ܘܐܘܓܝܢ، ܕܬܥܝܒܝ ܓܠܒܐ ܥܡܝܢܐ ܐܕܠܠܝܘ، ܘܐܠܘܟ، ܘܠܘܐ ܒܪܝܕܝ ܘܡܬܝ ܐܬܪܝܟܘ، ܕܪܚܡܟܘ ܓܠܒܐ ܕܘܝܝ ܬܚܪܣܬܬܐ، ܘܗܘܝ ܡܕܐ ܕܒܥܝܬܘ ܗܘܐ، ܘطبعاً ܐ ܚܐܕܝܪ̈ܐ ܓܠܒܐ، ܘܚܘܪܙܝ ܕܝ ܕܟܬܝܘ ܒܥܘܡܪܘ ܓܠܒܐ ܢܥܝܡܘ، ܕܟܬܝܘ ܕܝܘܩܘ ܓܠܒܐ ܡܫܡܗܘ، ܟܬܠܢ ܫܒܗܘܪܘ ܐܝܒܐ، ܕܟܬܝܘ ܐܕܝܘܡܐ ܚܐ ܕܝܘܩܘ ܠܘ ܕܘܡܢܘ ܪܒܘ، ܒܐܘܪܘܦܐ ܒܐܘܪܝܦܝ ܕܟܬܝܘ ܚܐ، ܟܬܠܢ ܫܒܗܘܪܘ ܐܝܒܐ، ܘܐܝܢܐ ܩܕ ܟܘܚܘܙܝܢܘ ܠܗ، ܟܘܡܘܠܗ ܒܪܝܬܝ ܕܝ ܦܨܝܚܘܬܘ. ܐܪܡܘܣ ܕܢܝܣ. ܐܫܡܗ ܗܬܡܪܐ. ܘܐܪܡܘܣܝܘ. ܐܪܡܘܣ ܕܢܝܣܝܘ. ܐܢܘ، ܘܐܘ ܕܘܫܢܘ ܣܬܐ ܟܠܗ ܟܘܡܠܟ ܒܕܐ ܘܣܝܕܐ. ܘܚܝܘ. ܐܘ ܕܘܫܢܘ ܟܠܗ ܟܘܡܠܟ ܒܕܐ ܘܣܝܕܐ، ܘܓܕܘ ܡܬܝܩܢܘ ܓܠܒܐ ܛܘ. ܘܗܬܘ ܕܙܘܟܘ ܕܪܒܘ ܦܬܝܚܘ ܠܟܠܝܟܘܢ، ܘܗܬܐ ܐܢܐ ܩܡ ܟܡܠ ܒܬܪܘܢ ܘܙܡܢ ܙܡܪܬܘ ܚܪܝܬܘ. ܐܝ ܬܚܪܣܝܕܢ ܗܪܟܐ ܟܘܬܝܡܘ ܦܪ̈ܓܢܐ ܪ̈ܚܝܡܐ، ܬܘܕܝ ܠܟܠܟܘ، ܬܘܕܝ ܠܐܘܪܚܐ ܕܟܠܗ ܡܣܒܪܐ ܥܡܝܢܐ، ܕܟܬܘܝܢܐ ܥܡܝܢܐ، ܬܘܕܝ ܐܠܘܟ ܚܘܠܝ ܐܝܣܚܩ، ܬܘܕܝ ܠܘ ܬܥܒܘ ܕܗܘܝ ܠܘܟ ܒܝ ܚܩܠܘ ܣܘܪܝܝܬܘ، ܒܘ ܙܡܘܪܐ ܣܘܪܝܝܘ، ܒܡܝܠܐ ܣܘܪܝܝܘ، ܟܕ ܐܘܡܘܪܘ، ܒܚܓܐ ܣܘܪܝܝܘ، ܬܘܕܝ ܕܟܘܡܬܐ ܕܐܡܐ ܕܘܢܐ ܐܘܠܨܘܝܐ ܕܟܬܢܐ ܫܬܣܬܘ ܕܝ ܣܘܪܝܝܘܬܘ، ܐ ܩܕܝܫܝܕܢ، ܐܝ ܗܝܡܢܘܬܝܕܢ، ܐܝ ܗܝܘܬܐ ܣܘܪܝܝܬܐ ܐܘܪܡܝܬܝܕܢ، ܐ ܓܒܘܪܝܕܢ، ܟܠ ܡܕܐ ܕܟܬܝܘ ܦܠܩܘ، ܟܬܝܘ ܗܕܘܡܘ ܕܝ ܐܘܡܬܐ ܣܘܪܝܝܬܘ ܕܗܬܐ ܢܦܝܩܬ ܠܗ ܡܘܪܘ، ܚܙܐ ܠܘܟ ܪܘܚܘܟ مسؤول، ܕܗܘܬ ܡܫܬܐܠܢܘ ܕܝܕܗ ܒܘ ܡܘܙܝܟܐ ܝܕܘܟ ܡܟܪܟ ܠܘܟ ܡܒܪܒܙ ܠܘܟ، ܐܘ ܡܘܙܝܟ، ܐܘ ܠܫܢܐ ܣܘܪܝܝܘ، ܣܡ ܠܘܟ ܕܘ ܓܘܒܘ ܕܠܘ ܐܪܥܘ ܕܝ ܣܘܪܝܝܘܬܘ، ܕܘ ܠܫܢܘ ܣܘܪܝܝܘ، ܟܠ ܡܕܐ، ܘܐܝ ܗܘܐ ܕܘ ܐܬܪܘ، ܬܘܕܝ ܣܓܝ ܐܠܘܟ. ܘܠܐ ܦܪܓܢܝܕܢ ܟܘܒܥܢܘ ܕܘܡܢܘ ܢܩܚܪܝܬܘ 8 ܘ9 ܒܝܪܚܘ، ܕܢܫܬܘ ܥܘܕܘ ܟܬܐ ܬܝܢܓܣܟܦ ܘܚܓܘ ܐܘܡܘܪܘ ܕܘ ܚܝܘܕܘ ܣܘܪܝܝܘ ܕܐܠܡܢܝܐ ܗܪܟܐ ܓܡܝܢܐ ܒܓܘܬܪܣܠܘ، ܘܚܕܪܝܕܢ ܐܓܡܐ ܓܘܬܪܣܠܘ ܗܝܐ ܓܡܚܝܕܪܝ ܐܘܡܘܪܘܝܢ ܘܟܠܝܟܘ ܡܥܙܡܝܬܘ ܘܟܠܝܦ ܒܚܪܝܬܘ ܕܟܠ ܡܕܐ ܕܐܕܝܘܡ ܘܟܠܝܦ ܣܗܘܣ ܓܢܘܦܩ ܢܩܚܪܝܬܘ. ܘܟܣܝܬ ܕܐܝܣܚܩ ܝܥܩܘܒ ܘܩܡܘܝܐ ܕܒܕܐܘܐ ܠܗ ܐܝ ܬܪܡܝܬܝܕܗ ܒ85 ܒܚܝܠܐ ܕܐܠܗܘ، ܒܚܝܠܐ ܕܐܠܗܘ ܡܕܘܡܘ ܗܫ ܙܝܕ ܡܘ ܡܕܐ ܕܟܝܬܘ. ܒ85 ܒܫܪܐ ܠܗ ܘܛܪܘܡ ܡܕܘܡܘ ܗܫ ܙܝܕ. ܠܘ ܡܦܬܟܪܬ ܐܚܢܐ ܐܝܘܬܬܐ ܕܝܕܢ ܝܘ ܘܠܘ ܟܛܘܪܝܢܐ ܢܘܚܬܘ ܠܝ ܐܪܥܘ ܒܚܝܐ. ܬܣܠܡܘܠܝ ܠܘܐ ܒܪܝܕܝ، ܟܠ ܕܟܝܬܘ ܐܢܘ ܚܝܠܘ ܒܘ ܓܘܫܡܝܕܝ ܓܕ ܦܘܠܚܢܘ، ܘܒܘ ܕܪܒܐ ܕܝ ܣܘܪܝܝܘܬܐ ܟܡܠܟܢܐ. ܗܘܠܟܝ ܕܚܝܠܗ ܒܘ ܓܫܡܢܗ، ܟܕܒܝܢܐ ܠܗ ܠܘ ܫܡܢܗ. ܙܡܘܪܬܐ ܚܪܝܬܐ ܕܡܝܩܪܐ ܐܡܘܪܐ، ܙܡܘܪܐ، ܡܠܟܐ ܕܙܡܘܪ̈ܐ ܣܘܪ̈ܝܝܐ، ܐܝܣܚܩ ܝܥܩܘܒ. ܝܠܐ، ܥܡ ܚܕܕܐ. ܘܫܠܡܐ ܘܐܝܩܪܐ ܓܠܒܐ ܠܘܢ ܒܓܝܕܝ ܘܢܥܝܡܐ ܘܠܢ ܢܥܝܡܐ ܟܠܗ، ܠܘ ܣܝܠܘܢܘܣ، ܠܘ ܫܚܢܐ ܥܝܢܬܐ ܡܠܟܐ، ܝܠܐ. ܘܠܢ ܒܢܘܬܝܕܝ ܕܠܐ ܩܕܝܪܝ ܚܘܕܪܝ ܐܬܠܬ. ܘܠܐ ܚܬܢܘܬܝܕܝ طبعا. ܝܠܐ ܥܡ ܚܕܕܐ، ܙܡܘܪܬܐ ܚܪܝܬܐ. ܡܝܢ ܩܘܡܝ ܚܙܢܐ ܠܘ ܡܢܢܝ، ܓܒܪܐ ܛܒܐ ܡܢܩܝܢܝ ܠܘ ܡܢܢܝ. ܡܝܢ ܩܘܡܝ ܚܙܢܐ ܠܘ ܡܢܢܝ، ܓܒܪܐ ܛܒܐ ܡܢܩܝܢܝ ܠܘ ܡܢܢܝ. ܡܝ ܟܘܟܘܬܢ ܠܝ ܓܙܢ ܠܘ ܡܪܗܢܝ، ܡܢ ܟܘ ܙܒܢܝ ܘܟܡ ܙܒܢܝܢ ܠܘ ܥܡܢܝ. ܡܝ ܟܘܟܘܬܢ ܠܝ ܓܙܢ ܠܘ ܡܪܗܢܝ، ܡܢ ܟܘ ܙܒܢܝ ܘܟܡ ܙܒܢܝܢ ܠܘ ܥܡܢܝ. ܡܢܢܝ، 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 ܡܢܢܝ. ܡܠܘ ܟܠܗ ܒܝܕܘܬܝ ܬܩܝܠܝ ܠܝ، ܒܘ ܥܪܒܘܠܘܣ ܪܝܕܝ ܠܝ، ܥܪܝܒܝ ܠܝ. ܡܠܘ ܟܠܗ ܒܝܕܘܬܝ ܬܩܝܠܝ ܠܝ، ܒܘ ܥܪܒܘܠܘܣ ܪܝܕܝ ܠܝ، ܥܪܝܒܝ ܠܝ. ܗܘ ܒܢܐ ܒܪܒܟܘܪܐ ܘܕܠܠܝ، ܐܘܕܘ ܟܘܢ ܓܘܫܘܫܐ ܡܪܐܠܝ. ܗܘ ܒܢܐ ܒܪܒܟܘܪܐ ܘܕܠܠܝ، ܐܘܕܘ ܗܘܢ ܓܘܫܘܫܐ ܡܪܐܠܝ. ܡܢܢܝ، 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 ܡܢܢܝ. ܐܘܗܢܘ ܒܪܘܕ ܝܥܩܘܒܢܘ ܟܘܕܥܝܠܝ، ܒܒܘ ܕܫܒܛܐ ܘܪܘܓܙܐ ܟܡܝܠܝ. ܐܘܗܢܘ ܒܪܘܕ ܝܥܩܘܒܢܘ ܟܘܕܥܝܠܝ، ܒܒܘ ܕܫܒܛܐ ܘܪܘܓܙܐ ܟܡܝܠܝ. ܚܝܠܘ ܠܝܬܘ ܒܝܪܥܘ ܟܘ ܝܙܠܝ، ܘܕܐܒܘ ܕܒܥܠ ܒܘ ܒܝܢܘ ܡܪܦܝܠܝ. ܚܝܠܘ ܠܝܬܘ ܒܝܪܥܘ ܩܕܡܠܝ، ܘܕܐܒܘ ܕܒܥܠ ܒܘ ܒܝܢܘ ܡܪܦܝܠܝ. ܡܢܢܝ، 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 ܡܢܢܝ. ܬܘܕܝ ܠܝ ܚܘܒܬܟܘܢ، ܬܘܕܝ ܠܝ ܐܝܩܪܬܟܘܢ، ܟܛܠܒܢܘܟܘܢ ܠܠܝܐ ܛܒܐ، ܟܛܠܒܢܘ ܡܐ ܡܪܢ ܚܡܢܟܘܢ، ܐܘܣܝܐ ܠܐ ܚܙܐ. ܐܘܣܝܐ ܠܐ ܚܙܐ، ܝܥܢܝ ܟܝܒܐ ܠܐ ܚܙܝܬܘ ܒܥܝܢܝܟܘܢ. ܫܠܡܐ ܠܝ ܐܝܩܪܬܐ ܟܠܗ. ܐܓܐ ܡܝܫܐ ܒܦܝܢܓܣܟܐ ܒ2019، 89 ܒܝܪܚܐ ܕܐܢܫܬܘ ܓܘܬܣܠܘ. ܚܓܘ ܪܒܘ ܟܬܘܝܐ ܝܘܡܐ ܕܚܘܫܒܘ ܒܘ ܨܠܘܢ ܒܫܬܘܒܠ. ܥܡ ܙܡܘܪܝܕܢ ܡܬܝ ܐܝܣܚܩ، ܐܒܪܗܝܡ ܨܠܝܒܐ، ܕܟܦܘܪܣ ܐܘ ܕܘܩܝܕܐ ܐܘ ܚܬܐ. ܐܡܘܪܘܝ ܕܘ ܦܘܬܒܘܠ ܟܡܫܪܢ ܝܘܡܐ ܕܫܒܬܘ ܣܦܪܝܬܘ ܒܫܥܬܐ ܕ10. ܒܬܪ ܡܡܘܪܘܝ ܕܝܘܡܐ ܕܫܒܬܘ ܟܘܩܘܪܝܢܐ ܠܐ ܦܠܘܚܐ ܠܢ ܡܫܬܝܘܢ̈ܐ ܕܡܫܦܥܝܢܐ ܪܡܫܘ ܒܣܝܡܘ ܒܦܠܝܣܢܝ. ܐܡܘܪܘܝ ܕܘ ܦܘܬܒܘܠ ܟܡܕܘܡܝ ܝܘܡܐ ܕܚܘܫܒܘ ܒܫܥܬܐ ܕ11. ܡܢ ܕܘ ܩܘܡܪ ܐܡܘܪܘܝ ܬܘܟܘ ܚܙܝ. ܐܓܐ ܡܝܫܐ ܒܦܝܢܓܣܟܐ ܒ2019، 89 ܒܝܪܚܐ ܕܐܢܫܬܘ ܓܘܬܣܠܘ. ܬܘܠܟܘ ܫܘܘܠܐ ܡܘܕܘ ܐܣܘܪܐ ܥܡܝܢܐ.